ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܩܛܪܐ ܝܠܗ ܠܘܡܕܐ ܕܓܠܝܘܢܪܘܬܐ ܐܫܘܪܝܬܐ ܓܘ ܚܕ ܦܣܘܥܬܐ ܝܠܗ ܩܐ ܓܗܐ ܩܕܡܝܬܐ ܕܠܝܬ ܠܗ ܡܢ ܩܕܡܬܐ ܡܕܡܝܢܬܐ. ܡܢܕܝ ܕܓܪܫ ܠܗ ܐܠܢ ܗܪ ܝܗܘܐ ܡܢ ܫܪܝܬܐ ܕܐܗܐ ܠܘܡܕܐ ܘܩܛܪܬܐ. ܚܕ ܡܡܠܠܐ ܦܝܫ ܠܗ ܡܘܩܪܒܐ ܒܝܕ ܪܫܐ ܕܬܚܒܪܬܐ ܕܓܠܝܘܢܪ̈ܐ ܕܟܘܪܕܣܬܢ، ܡܝܩܪܐ ܚܟܡ ܐܙܕ ܚܡܐ. ܒܩܘܪܐ ܝܠܗ ܒܚܕܐ ܐܘܪܚܐ ܦܫܝܛܬܐ. ܐܪܐ ܐܕܝܘܡ ܙܝܘܚܐ ܝܘܚ ܒܦܘܪܣܐ ܕܝܘܡܐ ܕܓܠܝܘܢܪܘܬܐ ܣܘܪܝܝܬܐ ܝܢ ܐܫܘܪܝܬܐ ܡܚܠܝܬܐ. ܐܝܢܐ ܡܢܕܪܫ ܠܐ ܣܦܪܬܐ ܒܩܘܪܐ ܝܠܗ ܚܕ ܒܘܩܪܐ ܬܪܝܢܐ ܘܒܐܡܪܐ: ܐܗܐ ܝܘܡܐ ܝܠܗ ܩܐ ܙܝܚܬܐ ܒܦܘܪܣܐ ܕܢܦܩܬ ܣܦܪܙܒܢܐ ܕܙܗܪܝܪ̈ܐ ܕܒܗܪܐ، ܝܢ ܝܠܗ ܙܝܚܬܐ ܒܝܘܡܐ ܕܓܠܝܘܢܪܘܬܐ ܕܟܠܝܗܝ ܒܢܝ̈ ܕܐܗܐ ܐܘܡܬܐ؟ ܐܢܐ ܒܘܩܪ̈ܐ ܦܝܫ ܠܗܘܢ ܒܘܩܪ̈ܐ ܘܐܚܢܝ ܝܗܒܠܬܐ ܕܦܘܢܝܐ ܩܐ ܕܝܗܝ ܓܘܒܐ ܠܢ ܦܫܡܬܐ ܒܐܡܪܢ ܫܬܩܬܐ. ܡܢ ܣܒܒ ܗܕܟܐ ܒܘܩܪ̈ܐ ܐܝܡܢ ܕܦܝܫܝ ܒܘܩܪ̈ܐ ܥܠ ܫܘܝܐ ܓܘܝܐ ܕܒܢܝ̈ ܐܘܡܬܢ ܟܐ ܪܓܫܚ ܗܡܫܐ ܒܢܚܦܬܐ. ܐܝܢܐ ܐܕܝܘܡ ܝܘܡܐ ܒܩܛܪܬܐ ܕܐܗܐ ܠܘܡܕܐ ܐܝܬܠܢ ܗܝܒܝ ܩܕ ܗܘܝ ܩܐ ܪܒܐ ܩܛܪ̈ܐ ܫܪܝܬܐ ܘܓܘܓܚ ܠܩܕܡܐ ܒܦܣܘܥܝܬ̈ܐ ܐܝܟ ܓܘܓ ܠܢ ܝܘܡܐ ܩܕܡܝܐ ܓܘ ܝܘܡܐ ܬܪܝܢܐ ܡܢܕܪܫ. ܓܘ ܝܘܡܐ ܩܕܡܝܐ ܘܟܕ ܦܣܘܩܝܬ̈ܐ ܓܘܓ ܠܗܘܢ ܠܩܕܡܐ، ܐܝܢܐ ܒܡܠܘܐܐ ܕܦܝܫ ܠܗܘܢ ܕܪܝܫܐ ܒܝܗܝ ܕܥܪܢ ܠܒܬܪܐ. ܚܕܟܐ ܗܡܙܘܡܐ ܒܣ ܕܣܦܪܙܒܢܐ ܕܙܗܪܝܪ̈ܐ ܕܒܗܪܐ، ܘܚܕܟܐ ܗܡܙܘܡܐ ܒܘܬ ܬܫܥܝܬܐ ܕܣܦܪܙܒܢܐ ܕܐܬܪܐ ܦܪܣܝܐ، ܘܒܫܒܪܐ ܡܢ ܙܗܪܝܪ̈ܐ ܕܒܗܪܐ ܠܣܦܪܙܒܢܐ ܕܒܗܪܐ، ܘܚܪܬܐ ܒܕܝܪܐ ܡܢܕܪܫ ܠܡܕܝ ܝܠܗ ܟܬܝܒܐ ܠܗ فريد نزهة. ܐܝܢܐ ܡܘܕܝ ܒܘܬ ܩܐܡ ܕܐܕܝܘܡ ܝܘܡܐ ܐܗܐ ܝܠܗ ܒܘܩܪܐ ܘܠܐܟܐ ܝܠܗ ܣܦܪܬܐ؟ ܩܐ ܓܘܘܒ ܕܝܗܒܚ ܒܘܬ ܩܐܡ ܕܓܠܝܘܢܪܘܬܐ ܕܐܕܝܘܡ ܕܝܠܗ ܚܕ ܡܠܘܐܐ ܪܒܐ ܐܣܝܐ ܘܕܓܪܓ ܗܘܐ ܠܗ ܚܕ ܫܘܦܐ ܓܘ ܕܐܗܐ ܠܘܡܕܐ، ܒܬ ܗܘܐ ܠܢ ܬܪܝ ܐܪ̈ܚܐ ܒܬ ܗܡܙܡܝ ܓܘ ܕܐܗܐ ܫܪܒܐ ܥܡܘܩܐ ܕܝܘܚ ܟܠܢ ܠܗܝܩܐ ܩܐ ܡܫܡܥܬܐ. ܚܕ ܡܢܝܗܝ ܝܠܗ ܡܠܘܐܐ ܐܣܝܪܐ ܒܘܬ ܓܠܝܘܢܪܘܬܐ ܟܢܘܫܝܝܬܐ. ܒܬ ܡܩܪܒ ܠܗ ܚܕ ܡܝܩܪܐ ܕܝܠܗ ܬܘܠܡܝܕܐ ܘܩܝܡܐ ܓܘ ܡܕܪܫܬܐ ܕܓܠܝܘܢܪܘܬܐ ܓܒܝܬܐ. ܒܓܘܢܐ ܒܢܘܫܝܐ ܥܗܝܕܐ، ܡܝܩܪܐ فريد ܝܥܩܘ، ܗܘ ܕܝܠܗ ܗܕܡܐ ܕܦܩܘܕܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܡܢܕܪܫ ܗܕܡܐ ܕܦܪܠܡܢ ܐܩܠܝܡܐ ܓܘ ܕܘܪܬܐ ܕܕܥܒܪ. ܐܕܝܘܡ ܡܝܩܪܐ فريد ܒܚܕ ܐܣܟܝܡܐ ܕܡܪܕܘܬܐ ܕܝܠܗ ܐܘܢ ܝܕܝܥܐ ܘܠܝܬ ܠܗ ܣܢܝܩܬܐ ܩܕ ܪܒܐ ܟܠܚ ܟܣ ܣܝܒܐ ܕܝܗ ܘܠܡܕܟܪܬܐ، ܐܝܢܐ ܐܚܟܝ ܒܬ ܡܕܟܪܚ ܕܝܠܗ ܗܘܝܐ ܣܝܘܡܐ ܕܚܕ ܬܠܬܐ ܟܬܒ̈ܐ ܐܣܝ̈ܐ، هواجس كورونية، إضاءات آشورية وقاموس الحكمة، ܒܬ ܐܬܐ ܒܟܠ ܐܝܩܪܐ ܩܕ ܡܩܪܒ ܡܠܘܐܐ. ܫܒܘܩ ܦܩܕ. ܘܡܢܕܪܫ ܡܢ ܚܕ ܓܒܐ ܐܚܪܢܐ، ܡܝܩܪܐ ܢܕܪ ܡܘܫܐ، ܚܠܦ-ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܒܬ ܗܘܐ ܥܡܢ ܘܐܘܢ ܒܦܪܨܘܦܐ ܝܕܝܥܐ ܐܝܟ ܚܕ ܗܕܡܐ ܓܘ ܡܘܬܒܐ ܕܬܚܒܪܬܐ ܕܐܩܠܝܡܐ ܕܟܘܪܕܣܬܢ، عضو مجلس نقابة صحفيي إقليم كردستان، ܘܒܬ ܓܪܒܚ ܕܡܫܡܥܚ ܐܠܗ ܓܘ ܣܗܡܐ ܬܪܝܢܐ ܕܐܟܝ ܐܚܢܢ ܒܬ ܥܒܕܚ ܦܘܚܡܐ ܒܝܠ ܓܠܝܘܢܪܘܬܐ ܣܘܪܝܝܬܐ ܕܕܥܒܪ ܘܐܕܝܘܡ ܩܐܡ ܘܡܬ ܝܠܗ ܦܝܫܬܐ ܡܢܢ ܛܠܝܒܬܐ. ܒܬ ܛܠܒܚ ܡܢ ܡܝܩܪܐ ܢܕܪ ܡܘܫܐ ܩܕ ܦܩܕ ܠܐܟܐ ܒܟܠ ܐܝܩܪܐ. ܣܢܝܩܬܐ ܝܠܗ ܠܐܟܐ ܠܡܕܟܪܬܐ ܒܬ ܗܘܐ ܚܕ ܫܚܠܦܬܐ. ܒܓܒ ܬܝܒܬܐ ܬܪܝܢܬܐ ܕܡܫܪܝܐ ܝܥܢܝ ܣܥܬ 3، ܬܠܝܬܝܬܐ، ܡܢ ܓܒ ܫܪܝܐ ܒܫܥܬܐ ܕ2 ܡܢ ܒܬܪ ܛܗܪܐ ܒܬ ܫܪܝܐ ܒܫܥܬܐ ܕ3. ܫܥܬܐ ܕ3 ܒܬ ܫܪܝܐ ܒܫܥܬܐ ܕ2. ܡܢܕܪܫ ܬܢܢܐ ܛܠܒܢ ܦܚܠܬܐ. ܒܬ ܗܘܐ ܚܕ ܫܚܠܦܬܐ ܓܘ ܬܝܒܬܐ ܬܠܝܬܝܬܐ، ܘܐܝܬܠܘܟܘܢ ܐܚܬܘܢ program ܡܘܬܒܐ ܩܡܝܟܘܢ، ܒܬ ܗܘܐ ܫܚܠܦܬܐ ܓܘ ܕܐܢܘ. ܪܒܐ ܒܫܝܢܐ ܝܬܘܢ ܐܬܝܐ ܐܪܚܐ ܡܝܩܪܐ. ܡܫܪܚ ܡܢ ܡܝܩܪܐ فريد، ܘܐܘܢ ܗܡܘܢܐ ܝܘܢ ܗܘܙܪܐ ܝܠܗ ܚܕܟܡܐ سلايدات، ܘܒܥܝܐ ܡܓܪܒ ܒܐܘܪܚܐ ܕܐܢ سلايدات ܡܩܪܒ ܠܗ ܬܚܡܢܬܐ، ܐܝܢܐ ܗܘܝܐ ܝܠܗ ܕܡܕܟܪܢܘܟ، ܒܬ ܗܘܚ ܐܣܝܪ̈ܐ ܒܚܕ ܥܕܢܐ ܬܘܚܦܬܐ. 20 دقيقة، 20 دقيقة، ܘܥܕܢܐ ܒܗܘܝܐ ܚܪܬܐ ܩܐ ܕܘܪܫܐ ܦܬܝܚܬܐ. ܩܕܡܬܘܟܘܢ ܒܪܝܟܬܐ. ܩܒܘܠܐ ܒܫܝܢܐ ܩܐ ܟܠܘܟܘܢ، ܟܠ ܫܡܗ̈ܐ ܘܫܘܡܗ̈ܐ ܘܕܪ̈ܓܐ. ܐܝܬܠܢ ܣܒܪܐ ܩܕ ܓܘ ܕܐܢܝ 20 دقيقة ܡܨܚ ܡܩܪܒܚ ܚܕ ܡܢܕܝ ܡܪܝ ܝܘܬܪܢܐ، ܐܘܦ ܐܢ ܕܝܠܗ ܡܠܘܐܐ ܪܒܐ ܐܡܪܚ ܪܘܝܚܐ، ܝܠܗ ܒܘܬ ܓܠܝܘܢܘܬܐ ܟܢܘܫܝܝܬܐ، ܝܥܢܝ الصحافة المجتمعية. ܗܠܒܬ ܒܠܟܐ ܠܐ ܒܥܝܚ ܗܘܐ ܚܕ نوع من الجدل ܝܢ ܕܘܪܫܐ ܩܕ ܡܠܘܐܐ ܕܝܢ الصحافة المجتمعية ܝܠܗ ܡܠܘܐܐ ܪܒܐ ܪܘܝܚܐ ܘܦܪܝܣܐ، ܐܝܢܐ ܐܚܢܢ ܒܥܒܕܚ ܒܩܢܛܪܢܚ ܝܢ تركيز ܐܚܟܝ ܠܚܕ ܡܠܘܐܐ ܡܢ ܕܐܢܝ، ܝܥܢܝ ܚܕ ܢܘܩܙܐ ܡܢ ܕܐܢܝ ܢܘܩܙ̈ܐ ܝܠܗ ܫܒܝܠܐ ܕܡܘܛܝܐ ܟܢܘܫܝܝܐ ܝܢ وسائل التواصل الاجتماعي ܝܢ ܐܡܪܚ ܠܗ الصحافة الإلكترونية. ܡܢ ܣܒܒ ܐܕܝܘܡ ܒܠܟܐ ܚܒܪ̈ܘܬܢ ܩܕܡ ܥܕܢܐ ܗܡܙܡ ܠܗ ܒܘܬ ܓܠܝܘܢܘܬܐ ܡܢ ܙܗܪܝܪܐ ܕܒܗܪܐ ܘܟܠܝܗܝ ܡܫܩ ܠܗ ܐܝܐ، ܐܝܢܐ ܐܕܝܘܡ ܐܚܢܢ ܐܝܬܠܢ ܚܕ ܡܠܘܐܐ ܝܠܗ ܪܒܐ ܪܚܫܝܐ، ܝܢ ܪܒܐ حساس ܓܘ ܐܘܡܬܢ، ܝܢ ܐܝܬܠܗ ܡܥܒܕܢܘܬܐ، ܒܠܟܐ ܕܐܡܪܚ ܡܥܒܕܢܘܬܐ ܡܪܝܡܢܬܐ ܒܘܫ ܪܒܐ ܡܢ ܕܝܠܗ ܡܥܒܕܢܘܬܐ ܕܝ ܡܣܝܡܢܬܐ، ܝܢ تأثير ܕܗܘ السلبي ܝܠܗ ܒܘܫ ܪܒܐ ܐܕܝܘܡ من الإيجابي. وطبعا ܣܒܒ ܝܕܥܚ ܟܠܢ ܗܪ ܝܠܗ ܓܘܢ ܐܝܟ ܐܘܡܬܐ، ܐܝܟ ܫܘܬܐܣ̈ܐ، ܐܝܟ ܦܪ̈ܨܘܦܐ، ܐܝܟ ܡܘܪ̈ܕܢܐ ܘܫܪܟܐ ܕܡܢܕܝܢ̈ܐ. ܐܚܪܢܐ الصحافة المجتمعية ܐܝܟ ܕܝܠܗ ܡܒܝܘܢܐ، ܝܥܢܝ الصحافة المجتمعية ܘܠܡܪܐ ܝܠܗ ܚܕ ܡܐܢܐ ܚܝܠܢܐ ܩܕ ܡܫܢܝܬܐ ܕܩܠܐ ܕܐܡܘ̈ܬܐ، ܝܥܢܝ ܩܠܐ ܕܟܢܘܫܝܐ، ܘܚܝܠܢܬܐ ܕܝܗ ܘܫܘܬܦܬܐ ܕܦܪ̈ܨܘܦܐ، ܟܠܝܗܝ ܦܪ̈ܨܘܦܐ ܐܡܪܚ ܡܨܝ ܡܫܪܟܝ ܓܘ ܕܐܝܐ عملية، ܝܠܗ ܩܐ ܒܢܝܬܐ ܘܣܢܕܬܐ ܕܟܢܘܫܝܐ ܩܕ ܐܙܠܚ ܒܘܫ ܙܘܕܐ ܠܩܕܡܐ. ܘܡܪܐ ܐܕܫ̈ܐ ܕܓܠܝܘܢܘܬܐ، طبعا ܪܒܐ ܝܠܗ ܐܕܫ̈ܐ ܕܓܠܝܘܢܘܬܐ، ܝܠܗ ܓܠܝܘܢܘܬܐ ܕܘܟܬܢܝܬܐ، رقمية، استقصائية، مدونات المواقع الشخصية، الصحافة التشاركية، التقارير الصوتية والمرئية. ܐܢܐ ܟܠܝܗܝ ܘܐܚܪ̈ܢܐ ܡܠܘܐ̈ܐ ܥܒܪܝ ܓܘ ܡܠܘܐܐ ܕܓܠܝܘܢܘܬܐ ܟܢܘܫܝܝܬܐ. ܐܝܟ ܡܢܕܪܫ ܒܐܡܪܚ ܩܕ ܡܪܐ الصحافة المجتمعية تتخذ أشكال ܪܒܐ ܐܣܟܝܡ̈ܐ ܐܝܬܠܗ، ܡܢ ܝܠܗ الصحف المحلية، مواقع إلكترونية، قنوات تلفزيونية، منصات التواصل الاجتماعي، ܐܢܐ ܟܠܝܗܝ ܦܘܠܚܢܐ ܕܝܗ ܝܠܗ ܩܐ ܦܪܣܬܐ ܕܛܒ̈ܐ ܘܡܡܛܝܬܐ ܕܡܘܕܥܢܘܝܬ̈ܐ ܘܚܝܠܢܬܐ ܕܟܢܘܫܝܐ، ܐܢ ܕܝܠܗ ܡܪܕܘܬܢܐܝܬ، ܐܢ ܕܝܠܗ ܟܢܘܫܝܐܝܬ، ܐܢ ܕܝܠܗ ܟܠܝܬܐ ܓܘ ܦܬܐ ܕܐܢܝ ܐܡܪܚ ܣܘܝܦ̈ܐ، تحديات، ܓܘ ܙܝܦܢܬܐ ܕܬܫܥܝܬܢ، ܡܪܕܘܬܢ ܘܫܪܟܐ ܕܡܢܕܝܢ̈ܐ. ܝܠܗ ܓܪܐ ܕܝܗ ܬܪܝܨܐܝܬ، ܝܥܢܝ تلامس ܕܝܗ، ܡܓܫܬܐ ܕܝܗ ܝܠܗ ܡܢ ܟܢܫܐ ܘܩܐ ܟܢܫܐ. ܐܚܢܢ ܒܗܡܙܡܚ ܒܙܘܕܐ ܕܐܢܝ ܡܢܕܝܢ̈ܐ ܕܐܟܝ ܐܡܪ ܠܗ ܐܝܬ ܠܗ علاقة ܐܕܝܘܡ ܝܠܗ ܓܠܝܘܢܘܬܐ ܕܪܝܬܐ، ܝܥܢܝ ܐܕܝܘܡ ܝܘܡܐ ܐܢ ܐܬܚ ܚܙܚ ܘܠܐ ܒܐܬܚ ܠܕܝܗ ܒܬܪ ܕܐܝܐ ܚܫܒܢ ܒܘܫ ܨܦܝܝ. ܐܡܪܐ ܐܟܐ الصحافة المجتمعية ܡܘܕܝ ܐܝܬ ܠܗ، ܡܘܕܝ ܓܒܢ̈ܐ السائد، ܡܢܕܝ ܩܕܡܝܐ ܝܠܗ التغطية الشاملة. ܐܕܝܘܡ ܗܝ ܓܠܝܘܢܘܬܐ ܡܨܝܐ ܥܒܕܐ ܡܟܣܝܐ، ܝܢ ܥܒܕܐ تغطية ܫܡܠܝܬܐ ܩܐ ܟܠܗ ܡܠܘܐܐ ܕܐܚܢܢ ܬܚܡܢܚ ܒܝܗ ܘܕܠܐ ܡܨܚ ܬܚܡܢܚ ܒܝܗ ܓܘ الصحافة المجتمعية، ܘܡܫܢܝܬܐ ܕܛܒ̈ܐ، ܡܫܢܝܬܐ ܕܓܕܫ̈ܐ، ܐܢ ܕܝܠܗ ܕܘܟܬܢܝ̈ܐ، ܒܬܪ ܕܗܝܓܗ ܡܢܕܪܫ ܡܫܢܘܝܐ ܝܠܗ ܡܢ ܕܘܟܬܢܝ̈ܐ ܐܘܦ ܠܬܒܝܠܝ̈ܐ. ܡܢܕܪܫ ܐܝܬ ܠܗ ܨܘܪܐ ܓܘ ܡܫܢܝܬܐ ܕقضايا، ܝܥܢܝ ܨܒܘ̈ܬܐ ܕܘܟܬܢܝ̈ܐ، ܝܠܗ ܚܕ ܡܢ ܕܐܢܝ ܕܗܦܟܐ ܩܠܐ ܕܟܢܘܫܝܐ، ܡܡܛܐ ܠܗ ܩܠܐ ܕܟܢܘܫܝܐ، ܐܡܪܚ ܒܕܗܘ ܫܘܝܐ ܕܝܠܗ ܠܚܘܡܐ ܩܐ ܕܝܗ، ܡܢܕܪܫ ܒܬܪ ܕܗܝܓܗ ܝܠܗ ܡܪܐ تفاعل مباشر، ܐܚܪܢܐ ܐܝܐ ܟܠܢ ܝܕܥܚ توفر منصات تتيح للناس التعبير عن آرائهم مثل تعليقات. ܐܢܝ منصات ܝܗܒܝ ܦܣܣܐ ܩܐ ܟܠ ܒܪܢܫܐ ܕܡܨܐ ܡܦܠܚ ܠܗܝ، ܩܕ ܡܨܐ ܗܘܐ ܐܡܪܚ ܥܒܘܕܐ، ܗܝܓܗ ܥܒܘܕܐ ܒܕܗܝ ܐܘܪܚܐ ܨܦܝܝ ܝܢ ܒܕܗܝ ܐܘܪܚܐ ܠܐ ܨܦܝܝ. ܐܕܝܘܡ ܟܠܢ ܝܕܥܚ ܐܢܝ مواقع التواصل الاجتماعي، ܝܢ ܐܝ تقنية ܕܝܠܗ ܐܕܝܘܡ ܩܡ ܐܝܕܐ ܕܟܠܢ. ܗܘ ܫܒܪܐ ܕܝܠܗ ܓܘ ܒܝܬܐ، ܕܐܝܬܠܗ iPad، ܝܢ ܐܝܬܠܗ iPhone، ܝܢ ܐܝܬܠܗ ܚܕ ܐܝܐ ܬܘܩܢܐ، ܗܘ ܥܒܕܐ ܠܗ تفاعل. ܐܝܢܐ ܚܕܟܐ ܒܗܘ ܡܦܪܡܝܢܐ ܡܨܐ ܥܒܕ ܠܘܟ، ܡܨܐ ܟܬܒ ܛܒܐ، ܡܨܐ ܡܫܢܐ ܓܕܫܐ. ܐܝܡܢ ܕܝܘܚ ܒܐܡܪܐ ܡܨܐ ܟܬܒ، ܠܐ ܝܠܗ ܡܥܢܝܐ ܐܘܐ ܝܠܗ صحفي محترف، ܠܐ. ܠܐ، ܐܦ ܐܝ ܕܝ ܒܬ ܐܬܚ ܠܗ ܕܝܠܗ صحفي محترف. التعاون مع المؤسسات المحلية لتسليط الضوء على الشخصيات المحلية، ܗܠܒܬ ܝܕܥܚ ܐܢܝ وسائل ܝܡܨܝ ܐܝܬܠܗ ܓܪܐ ܓܘܪܐ ܩܕ بأنه ܟܠ ܐܘܡܬܐ، ܝܥܢܝ ܐܡܪܚ ܓܘ ܐܘܡܬܢ ܐܫܘܪܝܬܐ ܡܚܙܝ ܐܢܝ ܦܪ̈ܨܘܦܐ ܡܫܡܗ̈ܐ، ܐܢܝ ܦܪ̈ܨܘܦܐ ܕܐܝܬ ܗܘܐ ܠܗ ܡܥܒܕܢܘܬܐ ܓܘ ܬܫܥܝܬܐ، ܐܝܟ ܩܪܝ ܚܙܝܢ ܡܢ ܙܗܪܝܪ ܒܗܪܐ ܗܠ ܐܕܝܘܡ ܝܘܡܐ ܟܡܐ ܐܝܬ ܗܘܐ ܠܢ ܓܘ ܕܐܘܐ حدث، ܝܥܢܝ ܕܝܠܗ الصحافي مثلا ܒܬܪ ܕܐܝܟ ܐܝܬܠܢ أحداث ܐܚܪ̈ܢܐ ܡܨܝ ܥܒܕܐ تغطية ܐܠܝܗܝ. ܘܡܪܐ يمكن اعتبار وسائل التواصل الاجتماعي وسيلة من وسائل الصحافة المجتمعية، ܝܠܗ ܚܕ ܡܢ وسائل الصحافة المجتمعية. ܡܘܕܝ ܦܪܫܐ، ܝܥܢܝ ܡܘܕܝ ܚܠܦܐ ܡܢ ܐܝܐ الصحافة التقليدية؟ ܪܒܐ ܡܢܕܝܢ̈ܐ. مواقع التواصل الاجتماعي ܡܕܟܪܚ ܠܗ، Facebook، Twitter، Instagram، ܘܐܚܪܢܐ ܐܝܬ Google ܘܐܢܐ ܡܢܕܝܢ̈ܐ، ܘܕܝ ذكاء الاصطناعي ܐܦ ܥܒܪ ܓܘ ܕܗܝ ܩܨܬ. ما تتيح للأفراد إمكانية نشر الأخبار والمعلومات والتفاعل مع أحداث محلية بطرق مشابهة للصحافة المجتمعية، ولكن هناك بعض الفروقات. ܝܥܢܝ الصحافة الإلكترونية ܝܠܗ ܕܡܝܬܐ ܠصحافة ܐܡܪܚ الصحافة الاعتيادية، ܝܥܢܝ ܐܝܬ ܚܕܟܡܐ ܫܘܚܠܦ̈ܐ، ܡܘܕܝ ܝܠܗ؟ المحتوى التشاركي، مواقع التواصل الاجتماعي، ܡܪܐ ܟܠ ܒܪܢܫܐ ܝܡܨܐ، ܟܠ ܦܪܨܘܦܐ ܝܡܨܐ ܩܕ ܗܘܐ مراسل، ܩܕ ܗܘܐ صحفي، ܩܕ ܡܨܐ ܡܫܢܐ أخبار. يمكن لأي شخص أن يكون مراسلا أو ناشر للمحتوى. ܝܡܨܐ ܦܪܣ ܚܕ محتوى، ܝܡܨܐ ܦܪܣ ܚܕ ܛܒܐ، ܝܡܨܐ ܦܪܣ ܚܕ مقالة، ܝܡܨܐ ܦܪܣ ܚܕ video. ܘܐܝܐ ܒܐܝܐ حالة ܡܫܚܠܘܦܐ ܝܠܗ، ܐܝܐ ܦܝܫܐ ܝܠܗ منصة تشاركية، ܝܥܢܝ ܥܒܕܐ ܝܠܗ ܫܘܬܦܘܬܐ ܒܝܢ ܓܕܫ̈ܐ ܘܐܢܫ̈ܐ وتفاعل ܡܢ ܕܐܢܝ. التغطية المحلية، كثير ما يتم استخدام المنصات لنشر أخبار ومعلومات التي تهتم المجتمعات المحلية، مثل الأحداث الاجتماعية، أنشطة الخيرية، حملات توعية وإلى آخره. سرعة نشر المعلومات. ܗܘ ܡܢܕܝ ܒܘܫ مهم ܓܘ ܕܐܝܐ ܘܒܘܫ ܐܝܐ ܝܠܗ سرعة نشر المعلومات. ܣܘܪܗܒܐ ܕܦܪܣܬܐ ܕܐܝܐ ܕܡܘܕܥܢܘܝܬ̈ܐ. ܐܢ ܕܝܠܗ ܛܒܐ، ܐܢ ܕܝܠܗ ܓܕܫܐ، ܚܙܝܐ ܝܘܚ ܩܕ ܒܪܝܐ ܝܠܗ ܚܕ ܡܢܕܝ ܓܘ ܚܕ ܐܬܪܐ ܪܒܐ ܪܚܩܐ، ܝܢ ܗܪ ܒܕܗܝ دقيقة ܡܨܚ ܚܙܝܬ ܠܗ. ܗܪ ܕܘܪܐ ܦܦܐ، ܗܘ ܕܝܗܘܐ ܥܒܕܐ live، ܘܐܢܬ ܝܘܬ ܓܘ ܚܕ ܩܘܢܓܝܬܐ ܐܚܪܬܐ ܕܕܘܢܝܐ، ܘܕܡܨܝܐ ܩܕ ܚܙܝܬ ܠܗ ܡܘܕܝ ܝܠܗ ܒܪܝܐ. ܐܝܐ ܝܠܗ ܚܕ ܡܢܕܝ ܪܒܐ ܐܕܝܘܡ ܝܥܢܝ ܡܛܘܪܐ ܓܘ ܓܠܝܘܢܘܬܐ. تنوع الأصوات، ܐܦ ܝܥܢܝ ܡܒܝܢܐ بأنه ܠܝܬ ܐܚܟܝ ܚܕ اتجاه ܝܢ ܚܕ ܨܘܒܐ ܓܘ صحافة، ܐܝܢܐ ܐܝܬ ܪܒܐ ܐܕܫ̈ܐ، ܪܒܐ ܩܠ̈ܐ، ܪܒܐ ܬܚܡܢܝܬ̈ܐ، ܪܒܐ ܡܢܕܝܢ̈ܐ ܩܕ ܒܪܢܫܐ ܡܨܐ ܫܩܠ ܝܘܬܪܢܐ ܡܢܝܗܝ. ܡܪܐ ܫܒܘܩ، ܝܥܢܝ ܐܝ ܩܡ ܐܡܪܚ ܟܠܗ، ܝܥܢܝ ܐܝܬ ܚܕܟܡܐ تحديات، ܝܥܢܝ ܓܘ ܕܐܢܐ فروقات ܡܘܕܝ تحديات؟ غياب التنظيم والتحقيق، على عكس الصحافة المجتمعية التقليدية. الصحافة المجتمعية التقليدية ܐܝܬ ܠܗ معايير مهنية، ܝܥܢܝ صحفي ܝܠܗ خريج، ܐܝܬ ܠܗ معايير مهنية، ܐܝܬ ܠܗ خطوط ܓܪܓ ܠܐ ܦܝܕ ܠܗ، ܐܢ ܕܝܠܗ ܓܘ مثلا تحرير الخبر، ܓܘ مقالة، ܝܢ ܓܘ برنامج الإذاعي، تلفزيوني وإلى آخره. ܐܝܬ ܠܗ حدود ܠܐ ܡܨܐ ܬܒܫ ܠܗ. ܝܠܗ ضمن ܚܕ مؤسسة، ܘܗܝ مؤسسة ܐܝܬ ܠܗ ܢܝܫܐ، ܐܝܬ ܠܗ أهداف، ܐܝܬ ܠܗ ܬܚܘܒܐ، ܠܐ ܡܨܐ ܦܝܕ ܠܗ. عكس الصحافة ܕܝܘܚ ܗܡܙܘܡܐ ܒܣ ܕܝܗ، ܠܐ، ܝܠܗ ܝܥܢܝ متاحة ܒܬܪ ܕܓܒ ܐܬܚ ܡܢܕܝܢ̈ܐ ܒܘܫ ܐܝܐ. الصحافة المجتمعية التقليدية هناك مسؤولية تحريرية ܩܡ ܐܡܪܚ واضحة، أما في وسائل التواصل الاجتماعي ܝܠܗ ܠܝܬ مسؤولية أصلا، ܠܐ ܐܡܪܚ ܝܠܗ أقل وضوح، ܐܝܢܐ ܠܝܬ مسؤولية، مسؤولية ܟܠܝܬܐ ܝܠܗ ܠܕܗܘ ܦܪܨܘܦܐ ܕܝܠܗ ܡܦܠܘܚܐ، ܟܡܐ ܐܝܬ ܠܗ وعي، ܟܡܐ ܐܝܬ ܠܗ ܥܝܪܘܬܐ، ܟܡܐ ܒܪܓܫ ܡܫܬܐܠܢܘܬܐ، ܟܡܐ ܐܝܬ ܝܘܬܪܢܐ ܓܘ ܕܗܘ ܡܢܕܝ ܕܡܨܠܐ ܠܗ، ܠܐܟܐ ܟܠܝܬܐ ܝܠܗ. ܩܐ ܗܕܟ ܒܐܡܪܐ ܝܘܚ أن مواقع التواصل الاجتماعي تلعب دورا مهما في تعزيز الصحافة المجتمعية. بالنهاية ܒܐܡܪܐ يتطلب وعيا بالنقاط الإيجابية والسلبية. ܡܘܕܝ ܝܢܐ مميزات، ܝܥܢܝ ܡܢܕܝܢ̈ܐ ܨܦܝܝ ܓܘ ܕܐܝܐ، ܩܡ ܐܡܪܚ ܠܗ الوصول السهل. ܐܕܝܘܡ ܝܘܡܐ ܒܥܝܚ ܫܡܥܚ ܚܕ ܛܒܐ، ܐܢ ܣܦܪܚ مثلا ܦܪܣ ܚܙܘܐ ܗܠ ܒܠܝܠܐ، ܝܢ ܣܦܪܚ ܗܠ ܦܠܛܐ ܐܢܐ ܡܓܠܬܐ، ܝܢ ܣܦܪܬ ܦܪܣ ܩܠܐ، ܪܒܐ ܚܕܟܡܐ ܗܘܝܐ ܝܠܗ. ܐܝܢܐ ܓܘ ܕܐܝܐ ܠܐ، ܒܣ ܦܬܚܬ ܠܗ Facebook ܕܝܘܟ ܝܢ Twitter ܝܢ Instagram، ܒܚܙܝܬ حدث ܘܠܩܡܘܟ. ܒܠܟܐ أقل ܡܢ ܚܕ دقيقة ܒܬ ܐܬܐ ܚܕ ܛܒܐ ܐܚܪܢܐ ܒܬܪ ܕܝܗ. ܐܘ ܝܠܗ ܡܥܢܝܐ ܡܘܕܝ؟ ܝܠܗ سرعة الوصول إلى المعلومات، ܓܠܓܠ ܒܝܬ ܡܠܬ المعلومات. ܐܚܢܢ ܠܐ ܝܘܚ ܗܡܙܘܡܐ ܒܣ موضوع التصفح ܗܘ، ܐܢ ܐܝܬ ܪܒܐ ܡܢܕܝܢ̈ܐ. التفاعل والمشاركة. ܠܐܟܐ ܓܘ مواضيع ܐܡܪܚ الصحافة المجتمعية، تلفزيون ܘܦܪܣ ܩܠܐ ܘܐܢܐ ܠܝܬ ܠܘܟ ܐܝܐ تفاعل، ܐܠܐ ܚܕܟܡܐ برامج محددة ܗܘܝ بث مباشر. ܐܠܐ ܐܟܐ ܐܝܬ تفاعل ܘܐܝܬ مشاركة ܘܝܡܨܝ ܟܬܒܬ تعليق ܘܝܐ ܡܨܚ، ܝܥܢܝ، ܕܝܗ ܒܐܬܚ ܡܘܕܝ ܒܪܐ ܓܘ موضوع الإيجابية والسلبية. التنوع في المحتوى واضح ܝܠܗ ܐܡܪܢ ܐܝܐ، سرعة في النشر، وإلى آخره. التعبير الشخصي توفر، ܝܗܒܠ ܚܕ مساحة ܝܢ ܫܛܝܚܘܬܐ ܪܒܐ ܓܘܪܬܐ ܩܐ ܟܠ ܦܪܨܘܦܐ ܕܡܥܒܪ ܠܬܚܡܢܝܬ̈ܐ ܕܝܗ. ܟܠ ܦܪܨܘܦܐ ܝܐ ܡܨܐ ܟܬܒ ܡܘܕܝ ܒܥܐ ܘܡܘܕܝ ܠܐ ܒܥܐ، ܓܘ ܕܐܘܐ اتجاه. تخصيص المحتوى ܝܐ ܡܨܐ، ܝܥܢܝ، ܦܠܚ ܓܘ ܚܕ اختصاص معين، ܐܝܐ بناء المجتمع، طبعا عنده تأثير بأنه ܐܝܐ نوع من الصحافة ܓܘ بناء المجتمع بصورة فعالة جدا، خصوصا ܓܘ ܕܐܘܐ ܕܪܐ ܕܐܕܝܘܡ ܕܝܗ ܒܬ ܐܬܚ ܥܠ ܕܝܗ ܐܦ. وما أهمية الصحافة المجتمعية؟ ܡܘ أهمية ܐܝܬܠܗ؟ ܝܠܗ حفظ التراث الثقافي واللغة. الصحافة المجتمعية تسهم في نقل التراث الآشوري للأجيال الجديدة من خلال تقديم محتوى بلغتهم الأم، تساعد في الحفاظ على اللغة الآشورية من الانقراض وتعزيز الاعتزاز بالهوية الآشورية. ܝܠܗ ܚܕ ܡܢ ܕܐܢܝ ܡܢܕܝܢ̈ܐ ܩܕ ܐܚܢܢ ܡܨܚ ܫܩܠܚ ܝܘܬܪܢܐ ܡܢܗ ܝܠܗ ܕܐܟܝ ܡܨܚ ܚܡܚ ܝܪܬܘܬܐ ܕܝܢ، ܡܨܚ ܚܡܚ ܠܫܢܐ ܕܝܢ ܒܐܘܪܚܐ ܕܐܝܐ صحافة. ܕܐܟܝ ܡܨܚ ܗܘܚ ܥܒܘܕܐ ܓܘ ܕܐܘܐ ܡܠܘܐܐ. ܐܕܝܘܡ ܪܒܐ ܡܢܢ، ܒܠܟܐ ܐܢܐ ܚܕ ܡܢ ܕܐܢܝ ܐܢܫ̈ܐ، ܠܐ ܟܬܒܚ ܪܒܐ ܒܠܫܢܐ ܕܓܢܢ ܓܘ ܕܐܢܝ مواقع. ܗܡܫܐ ܥܒܕܚ اعتماد ܠܕܗܘ ܠܫܢܐ ܕܝܘܚ ܩܪܝܐ ܒܕܝܗ ܒܘܫ، ܒܠܟܐ ܕܗܘܐ ܒܘܫ ܣܢܝܐ. ܐܝܢܐ ܐܘܐ ܝܠܗ ܚܕ ܡܢܕܝ ܪܒܐ ܚܪܒܐ. تسليط الضوء على القضايا المحلية والدولية. ܐܘܪܚܐ ܕܐܝܐ صحافة ܡܨܚ ܝܕܥܚ ܟܠܗ ܨܘܒܘܬ̈ܐ ܝܠܗ ܕܘܟܬܢܝ̈ܐ ܝܢ ܝܠܗ ܬܒܝܠܝ̈ܐ، ܝܠܗ ܒܪܝܐ، ܡܨܬ ܟܠܗ ܝܕܥܬ ܠܗ، ܘܫܩܠܬ ܝܘܬܪܢܐ ܡܢܗ، ܡܨܬ ܥܒܕܬ تفاعل ܡܢ قضايا ܕܐܘܡܬܐ ܕܝܘܟ، ܡܢ ܕܝܠܗ ܬܘܬܒܘܬܐ، ܝܠܗ ܥܕܝܐ ܐܢܫܝܐ ܘܫܪܟܐ. التواصل المجتمعي. الصحافة المجتمعية تخلق جسرا بين أفراد المجتمع وتساعدهم في التواصل مع بعضهم عبر مختلف القارات. ܐܚܢܢ ܟܠܢ ܝܕܥܚ ܐܕܝܘܡ ܝܘܡܐ ܐܝܐ صحافة، الصحافة المجتمعية تحديدا صحافة التواصل الاجتماعي، يعني مواقع الإلكترونية ܘܫܪܟܐ، ܐܕܝܘܡ ܫܒܩܐ ܝܠܗ ܩܕ المجتمع الآشوري ܦܐܫ ܩܘܪܒܐ ܡܢ ܚܕܕܐ، ܕܝܠܗ ܓܘ ܐܬܪܐ ܘܓܘ ܓܠܘܬܐ، ܡܢ ܣܒܒ ܐܝ ܪܚܩܘܬܐ ܕمسافات، ܓܘ ܕܐܢܝ ܫܢ̈ܐ ܕܐܝܬ ܗܘܐ ܠܢ ܐܝ صحافة التقليدية الاعتيادية، ܠܐ ܡܨܝ ܗܘܐ ܥܒܕܝ ܗܘܐ ܬܚܬܝ ܟܠܗ ܡܢܕܝܢ̈ܐ. ܐܕܝܘܡ ܐܢ ܚܕ ܡܢܕܝ ܗܘܐ ܡܘܪܝܙܐ، ܗܘ مجتمع ܟܠܗ ܡܨܬ ܐܣܪܬ ܠܗ ܒܚܕܕܐ. ܐܝܬܠܗ ܪܒܐ ܡܥܒܕܢܘܬܐ ܡܢ ܓܒܐ ܣܝܣܝܐ ܡܢܕܪܫ، ܘܡܢ ܓܒܐ ܕܐܝܐ ܦܘܠܚܢܐ ܟܢܘܫܝܝܐ ܘܐܝܐ. ܒܬ ܐܬܚ ܠوسائل التواصل الاجتماعي وتأثيرها على المجتمع. ܗܡܙܡܚ ܩܕܡܝܐ بالتأثير الإيجابي، ܘܒܬܪ ܕܐܝܟ ܗܡܙܡܚ بالتأثير السلبي، ܘܒܬܪ ܕܐܝܟ ܗܡܙܡܚ ܒܘܬ ܡܘܕܝ حلول. ܝܥܢܝ ܩܕ ܐܝܐ، ܩܕ ܐܡܪܬ ܠܝ ܓܕ ܕܐܢܐ، ܗܐ. ܘܡܐ ܡܢ ܕܐܢܝ ܡܢܕܝܢ̈ܐ ܨܦܝܝ، ܝܥܢܝ إيجابية، ܡܣܝܡܢ̈ܐ ܕܝܠܗ ܓܘ ܡܠܘܐܐ ܕܐܝܐ ܓܠܝܘܢܘܬܐ ܕܗܡܙܡܚ ܒܣ ܕܝܗ، ܝܠܗ تعزيز الهوية الثقافية، مشاركة التراث الثقافي واللغوي. ܐܡܝܪܢ بأنه ܐܝܬܠܢ ܦܪܣܬ ܪܒܐ ܓܘܪܬܐ، ܐܝܟ ܐܘܡܬܐ، ܐܝܟ ܫܘܬܐܣ̈ܐ، ܐܝܟ ܡܘܪ̈ܕܢܐ، ܐܝܟ ܦܪ̈ܨܘܦܐ، ܩܕ ܡܨܚ ܠܫܢܐ ܕܝܢ ܘܡܪܕܘܬܐ ܕܝܢ ܥܒܕܚ ܠܗ ܒܘܫ ܚܝܠܢܐ، ܡܢ ܣܒܒ ܐܕܝܘܡ ܐܝܬܠܢ ܚܕ أداة ܪܒܐ ܝܠܗ ܦܫܝܛܬܐ، ܪܒܐ ܝܠܗ ܣܢܝܐ ܩܐ ܡܦܠܚܬܐ. ܝܐ ܡܨܬ ܡܦܠܚܬ ܠܗ ܘܐܢܬ ܝܘܬ ܫܬܝܐ ܟܐܝ، ܡܦܠܚܬ ܠܗ ܘܐܢܬ ܝܘܬ ܓܘ ܐܬܢܒܠ، ܡܦܠܚܬ ܠܗ ܘܫܪܟܐ ܕܡܢܕܝܢ̈ܐ. ܝܥܢܝ ܚܝܠܐ ܕܝܘܟ ܗܘܠ ܓܘ ܐܝܕܘܟ. ܚܝܠܐ ܕܝܘܟ ܗܘܠ ܓܘ ܐܝܕܘܟ. ܝܥܢܝ ܐܝܬܠܘܟ ܐܢܬ ܗܘ ܚܝܠܐ ܕܡܨܬ ܟܠ دقيقة ܡܨܠܬ ܚܕ ܡܢܕܝ ܐܢ ܗܘܝ ܝܘܬܪܢܐ ܩܐ ܠܫܢܐ ܕܝܢ ܘܗܘܝ ܝܘܬܪܢܐ ܩܐ ܡܪܕܘܬܐ ܕܝܢ. تعزيز التعليم الثقافي والتثقيف المجتمعي. طبعا ܪܒܐ ܐܝܬܠܗ ܓܪܐ ܓܘ موضوع، ܓܘ ܡܠܘܐܐ ܕܐܝܐ ܕܡܘܠܦܬܐ، ܡܢܕܪܫ ܝܕܥܚ ܐܕܝܘܡ ܝܘܡܐ ܒܥܝܚ ܠܐ ܒܥܝܚ، ܟܠܢ، ܩܕ ܒܢܘܢܢ ܓܘ ܕܐܢܝ ܡܕܪ̈ܫܝܬܐ، ܝܢ ܓܘ ܕܐܢܝ ܫܘܬܐܣ̈ܐ، ܝܢ ܓܘ ܦܘܠܚܢܐ، ܐܕܝܘܡ ܚܕ ܡܢ وسائل ܕܒܘܫ ܡܒܠܓ ܠܗܝ، ܕܒܘܫ ܥܒܕܝ تفاعل ܡܢ ܕܝܗ ܝܠܗ ܐܢܝ وسائل التواصل الاجتماعي. ܝܢ ܐܚܢܢ ܕܐܟܝ ܝܐ ܡܨܚ بأنه ܒܢܘܢܢ ܫܒܩܚ ܫܩܠܝ ܝܘܬܪܢܐ ܡܢ ܕܐܢܐ ܝܘܬܪܢܐ ܝܘܠܦܢܝܐ. ܐܕܝܘܡ ܒܘܨܝܐ، ܐܕܝܘܡ ܡܐܡܪ̈ܐ، ܐܕܝܘܡ ܟܬܒܢ̈ܐ، ܟܠ ܡܢܕܝ ܕܒܥܝܬ، ܒܣ ܥܒܕܬ search، ܒܝܗܒܠܘܟ ܒܐܡܪܘܟ ܐܘ فلان ܡܢܕܝ ܗܕܟܐ ܗܕܟܐ، ܒܫܩܠܬ ܚܕ معلومة ܡܢ ܕܝܗ. ܐܝܢܐ ܕܐܟܝ ܡܨܚ ܐܚܢܢ بأنه ܐܢܐ ܒܢܘܢܢ ܫܒܩܚ ܩܕ ܡܦܠܚܝ ܠܗ ܐܘܐ بطريقة ܐܡܪܚ ܠܗ الإيجابية، ܝܥܢܝ ܡܣܝܡܢܬܐ. التواصل الاجتماعي ܡܘܕܟܪܢ ܐܡܪܢ بأنه ܐܕܝܐ ܐܝܐ صحافة ܘܠܐ ܡܦܫܘܛܐ ܗܘ تواصل الاجتماعي بين الوطن والمهجر. ܩܕ ܐܚܢܢ ܐܕܝܘܡ ܒܠܟܐ ܪܒܐ ܡܢ ܐܢܫ̈ܐ ܕܝܢ ܝܠܗ ܓܘ ܓܠܘܬܐ. ܟܠ ܚܕ ܡܢܢ ܐܝܬܠܗ ܚܙܡܢ̈ܐ، ܫܒܘܩ ܡܢ ܕܐܝܐ ܕܐܡܪܚ ܐܝܟ ܫܘܬܐܣ̈ܐ. ܐܕܝܘܡ ܝܘܡܐ ܝܠܗ ܕܐܟܝ ܐܢܝ ܫܘܬܐܣ̈ܐ ܒܬ ܐܣܪܝ ܒܚܕܕܐ. ܐܝ ܐܘܪܚܐ ܒܘܫ ܣܢܝܐ ܝܠܗ ܐܢܝ مواقع التواصل الاجتماعي. المشاركة السياسية والاجتماعية، مشاركة القضايا المصيرية تهم المجتمع، ܐܢ ܨܘܒܘܬܐ ܐܝܬܠܗ ܝܨܝܦܘܬܐ ܒܟܢܘܫܝܐ ܕܝܢ ܝܡܨܚ ܥܒܕܚ ܠܗ مشاركة ܡܐܚܕܕܐ ܟܠܢ، ܐܝܟ مؤسسات، ܐܝܟ أفراد، ܐܝܟ قنوات إعلامية، ܟܠܗ ܒܕܐܝܐ. تحديات مواجهة التشويهات التي تطال المجتمع الآشوري من التحريف وغيره. ܪܒܐ ܚܙܚ ܩܕ ܝܥܢܝ ܐܕܝܘܡ ܝܘܡܐ ܐܝܬ ܪܒܐ هجمة ܚܝܠܢܬܐ ܠܬܫܥܝܬܐ ܕܝܢ. ܐܝܬ هجمة، ܝܥܢܝ من تحريف التاريخ، التراث ܕܝܢ ܦܝܫܐ ܝܠܗ ܓܢܝܒܐ، عادات وتقاليد ܕܝܢ ܦܝܫܐ ܝܠܗ ܫܩܝܠܐ. التصدي، ܗܘ تصدي ܒܘܫ سهل، ܗܘ ܡܢܕܝ ܒܘܫ ܦܫܝܛܐ ܩܕ ܐܚܢܢ ܡܨܚ ܡܓܘܒܚ، ܠܐ ܒܣ ܡܓܘܒܚ ܒܗܡܙܡܬܐ، ممكن ܐܡܪܚ ܚܕ ܥܝܕܐ ܗܘ ܦܝܫܐ ܓܢܒܐ ܡܢܢ ܢܝܚܐ ܢܝܚܐ، ܝܥܢܝ ܐܚܢܢ ܡܨܚ ܢܝܚܐ ܢܝܚܐ ܗܘ ܥܝܕܐ ܦܪܣܚ ܠܗ ܒܕܗܝ ܐܘܪܚܐ ܕܗܘ ܕܝܠܗ ܕܘܙ ܩܐ مجتمع ܕܝܢ. ܘܒܬܪ ܕܐܟܝ ܒܝܗܒܬ رسالة ܩܐ ܫܒܒ̈ܐ ܩܕ ܐܘܐ ܠܐ ܝܠܗ ܕܝܘܟ، ܐܘܐ ܕܓܢܝܒܐ ܝܠܗ، ܐܘܐ ܝܠܗ ܕܝܝ. ܐܝܢܐ ܓܪܓ ܒܥܝܐ ܠܗ ܚܕܟܡܐ ܐܡܪܚ ܒܘܫ تركيز ܘܒܘܫ ܐܝܐ. ܐܚܪܢܐ مبادرات اجتماعية ܐܦ ܝܠܗ ܚܕ ܡܢܕܝ ܪܒܐ مهم، ܒܠܟܐ ܪܒܐ ܚܙܚ ܠܗ ܓܘ ܐܝܐ، ܐܝܓܗ ܕܗܘܐ ܚܕܟܡܐ حالات، ܓܕܫ̈ܐ، كوارث، ܐܝܟ ܛܘܦܣܐ ܕقاعة الهيثم ܐܝܡܢ ܦܝܫܬܐ ܡܘܩܕܬܐ، ܚܙܝܢ ܕܐܟܝ ܐܢܫ̈ܐ ܩܡ ܠܗ ܡܫܪܘܝܐ ܗܘܐ تفاعل ܘܦܬܚܐ حسابات مصرفية ܘܡܓܡܘܥܐ ܙܘܙ̈ܐ ومساعدات ودعم ܘܐܝܐ ܟܠܗ تجسيد ܩܐ ܕܐܝܐ قضية. ܟܠܗ ܝܠܗ حالة اجتماعية، ܚܕ أزمة ܡܨܐ ܠܗ ܩܕ ܒܝܢܘ ܗܘܐ ܠܗ فعلا دور مجتمع ܕܝܢ ܓܘ ܗܝܪܬܐ ܩܐ ܕܐܢܝ ܐܢܫ̈ܐ. ܠܐܟܐ ܐܝܬܠܢ ܡܠܘܐܐ ܐܚܪܢܐ ܒܘܫ ܝܠܗ، ܐܢܐ ܝܠܗ ܡܠܘܐܐ ܕالسلبية. ܡܘܕܟܪܢ ܐܡܪܐ ܝܠܗ ܩܕ ܐܕܝܘܡ ܝܘܡܐ ܟܠ ܒܪܢܫܐ ܝܡܨܐ ܗܘܐ صحفي، ܗܘܐ كاتب، ܗܘܐ منظر، ܗܘܐ فيلسوف، ܗܘܐ مفكر ܓܘ وسائل التواصل الاجتماعي. ܘܚܕ ܟܬܒܐ، طبعا ܐܝ ܪܒܐ ܐܝܬܠܗ سلبية، ܝܥܢܝ ܐܝܐ ܚܕ ܟܬܒܐ، غارسيا ܐܣܦܢܝܐ ܐܡܪܐ ܝܠܗ: أتاحت مواقع التواصل الاجتماعي لجحافل من الأغبياء أن يقرروا مصير نخبة من المثقفين وقيادة المجتمع. ܝܥܢܝ ܠܐܟܐ ܝܠܗ ܐܝ نقطة ܝܠܗ مهمة ܒܐܢܗ ܐܕܝܘܡ ܣܗܡܐ ܓܘܪܐ ܕܝܠܗ ܡܦܠܘܚ ܡܢ ܕܐܢܝ، ܡܦܠܘܚ ܠܐܢܝ وسائل التواصل الاجتماعي، الأغلبية، ܝܥܢܝ ܐܡܪܚ 90% ܒܠܟܐ ܕܝܢܐ ܐܢܫ̈ܐ ܠܝܬ ܠܗ ܐܣܘܪܐ ܠܐ ܡܪܕܘܬܐ، ܠܐ ܓܠܝܘܢܘܬܐ، ܠܐ ܐܝܬ ܠܗ ܐܣܘܪܐ ܒܠܫܢܐ. فܐܘܐ ܡܘܨܘܦ ܠܗ ܐܡܪܐ ܒܐܢܗ ܐܢܐ ܝܠܗ أغبياء. ܩܡܘܕܝ ܝܠܗ أغبياء؟ ܡܢ ܥܕܢܐ ܕܚܙܚ ܚܕ حدث ܒܪܝܐ ܝܠܗ، ܚܕ ܐܢܫܐ ܡܪܕܘܢܐ ܠܐ ܡܨܐ ܥܒܕ تفاعل ܡܢ ܚܕ حدث ܣܦܝܩܐ. ܠܐ ܡܨܐ ܥܒܕ تفاعل ܡܢ ܚܕ حدث ܣܦܝܩܐ. ܩܡܘܕܝ؟ ܣܒܒ ܗܘ ܦܪܨܘܦܝܘܬܐ ܕܗܘ ܠܐ ܡܨܠܐ ܠܗ، ܠܐ ܨܠܐ ܕܗܘ ܫܘܝܐ، ܕܗܘ ܐܢܫܐ ܕܝܠܗ ܟܬܒܐ، ܐܢ ܕܝܠܗ ܫܡܛܐ، ܐܢ ܕܝܠܗ ܥܒܕܐ تنمر، ܐܢ ܕܝܠܗ إلى آخره. فܠܐܟܐ ܝܠܗ مهمة بأنه ܕܐܟܝ ܐܚܢܢ ܦܪܩܚ ܡܢ ܕܐܝܐ سلبية. ܐܝ سلبية الأساسية ܓܘ مواقع التواصل الاجتماعي ܝܠܗ ܐܝܐ. ܕܬܪܝ، تزايد الانقسامات الداخلية. ܪܒܐ ܓܗ̈ܐ ܚܙܝܐ ܝܘܚ، ܚܫܬܐ إشارة ܠܐ ܝܕܥܢ، ܠܐ ܝܠܗ ܡܢ ܟܣܠܝ. ܐܗ؟ ܕܐܟܝ ܠܐ ܡܒܝܘܢܐ؟ ܐܘܟܝ. ܐܝܟܐ ܝܘܚ ܗܘܐ؟ 5 دقيقة، ܝܠܐ 3. تزايد الانقسامات الداخلية. انقسامات داخلية ܓܘ ܕܐܘ ܡܠܘܐܐ ܩܡܘܕܝ ܝܠܗ ܒܙܝܕܐ، ܡܢܕܪܫ ܒܐܡܪܚ ܩܡܘܕܝ؟ ܡܢ سبب توظيف الحدث، توظيف الحدث من قبل ܚܕܟܡܐ ܐܢܫ̈ܐ ܠܝܬ ܠܗ علاقة بالموضوع. ܘܒܕܪܝ ܡܙܝܘܕ ܦܘܠܚܐ ܓܘ ܚܕ حدث ܒܪܝܐ ܓܘ مجتمع. ܡܢ سبب ܪܒܐ ܐܢܫ̈ܐ ܕܝܠܗ ܚܙܝܐ ܠܗ، ܝܥܢܝ ܐܡܪܚ ܥܠܝܡ̈ܐ، ܐܝ ܕܝܠܗ ܩܪܝܐ ܠܗ ܚܕ خبر، ܠܝܬ ܠܗ ܐܝܐ، ܐܢ ܐܝܐ ثقافة التحليل، ثقافة ܐܝܐ، ܚܪܝܫܐ ܡܚܝܐ ܠܗ ܟܬܒܐ ܐܝܐ comment ܡܪܦܘܝܐ ܠܗ ܬܡܐ، ܐܬܝܐ ܠܗ ܐܚܪܢܐ ܡܓܘܒܐ، ܐܬܝܐ ܠܗ ܐܚܪܢܐ، ܓܘ ܕܐܢܐ قضايا حساسة ܡܢܕܪܫ ܒܪܝܐ ܝܠܗ ܒܙܘܕܐ انقسامات ܓܘ مجتمع. الإدمان على وسائل التواصل الاجتماعي، ܐܦ ܝܠܗ ܪܒܐ ܚܪܒܐ ܩܕ، لأنه ܐܚܢܢ ܒܙܘܕܐ ܗܡܙܡܚ ܩܐ ܕܐܢ ܥܠܝܡ̈ܐ ܕܝܠܗ ܠܬܚܬ ܡܢܢ، ܕܝܠܗ 24 ܣܥܬ تلفونات ܓܘ ܐܝܕܐ. ܪܒܐ ܐܝܬ ܠܗ تأثير سلبي ܩܕ ܐܢܐ ܝܠܗ ܩܛܥܐ ܡܢ مجتمع. ܦܝܫܐ ܪܚܩܐ ܡܢ مجتمع. ܥܒܪܐ ܝܠܗ ܓܘ ܚܕ عالم وهمي. ܥܒܪܐ ܝܠܗ ܓܘ ܚܕ عالم، ܐܝܬ ܪܒܐ ܡܢܕܝܢ̈ܐ ܚܪܒܐ ܓܘ ܕܝܗ، ܐܝܬ ܪܒܐ ܡܢܕܝܢ̈ܐ ܨܦܝܝ ܓܘ ܕܝܗ، ܐܝܢܐ ܐܬܘܪܐ ܝܠܗ شخصية ܕܝܗ ܦܝܫܐ ܝܠܗ انطوائي ܪܒܐ ܓܗ̈ܐ. ܒܬܪ ܕܐܝܓܗ ܕܐܬܚ ܛܦܝܐ ܝܠܗ ܡܪܥܐ، ܛܦܝܐ وإلى آخره. ܓܪܓ ܐܦ ܐܝܐ ܥܒܕܚ control ܕܝܗ. ܕܒܬܪ ܕܝܗ ܝܠܗ تأثير على الصحة النفسية ܕܐܡܪܢ. ܪܒܐ ܓܗ̈ܐ ܡܢ كثرة ܐܝ ܡܦܠܚܬܐ ܦܝܫܐ ܝܠܗ قلق، ܦܝܫܐ ܝܠܗ اكتئاب، تشويش على الهوية الثقافية، ܩܐ ܐܡܪܚ ܠܗ الانفتاح المفرط على الثقافات الأخرى. ܐܦ ܐܝܐ ܩܕ ܐܚܢܢ ܐܕܝܘܡ ܝܘܡܐ مادة ܕܝܢ الثقافية، السياسية، القومية، ܝܠܗ ܒܨܘܪܬܐ ܓܘ ܕܐܢܝ مواقع. ܟܢܫܐ ܕܝܢ ܩܪܝܐ ܝܠܗ ܡܪܕܘܬܐ ܕܚܕܟܡܐ ܐܚܪ̈ܢܐ، ܘܗܕܐ التأثير بالثقافات الأخرى، ܡܢ ܫܘܠܐ ثقافة ܕܝܗ. ܐܢ ܒܥܝܬ ܩܪܬ ܡܪܕܘܬܐ ܕܝܘܟ ܠܐ ܚܙܬ ܡܢܕܝܢ̈ܐ ܪܒܐ ܨܦܝܝ، ܒܣ ܒܚܙܬ ܐܢ ܐܘܐ ܝܬܝܒܐ ܗܡܙܘܡܐ ܠܕܐܘܐ، ܐܘܐ ܝܬܝܒܐ ܫܡܛܐ ܠܕܐܘܐ، ܐܘܐ ܟܬܒܐ ܠܕܐܘܐ، ܠܐ، ܐܝܢܐ ܐܢ ܩܪܐ ܥܒܪ ܘܚܙܐ ܡܢܕܝܢ̈ܐ ܡܣܝܡܢ̈ܐ، ܝܨܝܦ̈ܐ ܒܬܫܥܝܬܐ ܕܝܗ، ܡܪܕܘܬܐ ܕܝܗ، ܠܐ ܒܘܫ ܒܝܗܒܠ ܐܝܐ، ܒܘܫ ܬܗܘܐ قربة ܡܢ ܐܝܐ. ܐܚܢܢ ܕܝ ܒܚܙܚ ܪܒܐ ܡܢ ܫܘܝܐ ܕܟܬܒ̈ܐ ܐܝܐ ܚܙܬ ܠܗ ܗܘܠܗ ܓܘ ܐܝܐ ܡܪܕܘܬܐ ܕܥܪܒܝܐ، ܝܢ ܗܘܠܗ ܓܘ ܡܪܕܘܬܐ ܕܩܘܪܕܝܐ، ܝܢ ܗܘܠܗ ܓܘ ܡܪܕܘܬܐ ܕܐܡܪܚ ܐܢܓܠܣܢܝܐ ܘܫܪܟܐ. خصوصية طبعا ܐܝܬ ܠܗ علاقة ܪܒܐ بخرق الخصوصية ܘܐܝܐ الشائعات، التداول الخاطئ، تأثير على التعليم، التقليل من التفاعل الشخصي، التقليل من الوجاهة. ܐܝܐ الإفراط ܓܘ مواقع التواصل الاجتماعي ܡܒܨܘܪܐ ܝܠܗ ܡܢ تقليل الوجاهة، ܝܥܢܝ تقليل الوجاهة ܡܘ ܝܠܗ؟ ܝܥܢܝ ܦܬܐ ܠܦܬܐ، ܐܝܡܢ ܐܬ ܡܢ ܚܕ ܗܡܙܡܬ، ܕܪܫܬ، ܫܩܠܬ، ܝܗܒܬ، ܦܪܫܬܐ ܝܠܗ ܡܢ ܕܒܝܢ ܐܬܝ ܐܬ ܡܢ ܕܐܘܐ ܬܘܩܢܐ ܕܝܘܟ ܗܡܫܐ ܫܩܠܬ ܝܗܒܬ، ܫܩܠܬ ܝܗܒܬ. طيب ܟܘܡܐ ܕܐܡܪܬ ܠܗ ܡܓܘܒ ܠܘܟ، ܠܝܬ ܠܗ مشكلة. الذكاء الاصطناعي ܟܘܡܐ ܕܐܡܪܬ ܠܗ ܡܓܘܒ ܠܘܟ. ܝܥܢܝ ܕܐܟܝ ܡܓܘܒ ܠܘܟ؟ ܡܓܘܒ ܠܘܟ ܒܣ ܒܐܝܐ، ܐܝܢܐ ܐܬ ܡܢ ܚܕ ܦܪܨܘܦܐ ܗܡܙܡܬ، ܫܩܠܬ، ܕܪܫܬ، ܝܗܒܬ، ܗܝܓܗ ܒܘܫ ܗܘܝܐ ܝܠܗ ترسيخ ܓܘ معلومات ܕܝܘܟ ܘܓܘ، حتى ܓܘ قيم ܕܝܘܟ الاجتماعية والثقافية وإلى آخره. التأثير على الشباب طبعا ܪܒܐ ܐܝܬ ܠܗ علاقة بالتأثير على الشباب. حلول المقترحات. ܐܝܬܠܢ ܦܝܫ 3 دقيقة ܚܫ. 2 دقيقة ܘܐܝܬܠܢ ܙܘܕܢ̈ܐ. ܘܡܪܐ ܡܘܕܝ ܝܠܗ حلول ܐܝܐ؟ خلق حالة من الوعي الثقافي المجتمعي في، ܓܪܓ ܐܚܢܢ ܓܪܒܚ بأنه ܡܠܦܚ ܠܗ ܒܢܘܢ̈ܢ ܒܐܘܪܚܐ، ܗܠܒܬ ܒܐܘܪܚܐ ܕܡܕܪܫܝܬܐ، ܒܐܘܪܚܐ ܕܫܘܬܐܣ̈ܐ، ܒܐܘܪܚܐ ܕܗܕܟܐ ܟܦܫܝܬܐ، ܒܐܘܪܚܐ ܕدورات ܥܒܕܚ ܠܗ، بأنه ܕܐܟܝ ܥܒܕܝ ܗܘܝ عيرة واعيين ܘܕܐܟܝ ܡܦܠܚܝ ܠܗ ܐܝܐ ܓܠܝܘܢܘܬܐ ܘܕܐܟܝ ܒܫܩܠܝ ܝܘܬܪܢܐ ܡܢ ܕܝܗ ܩܐ صالح الشخصي وزائدا الصالح العام. ܐܡܪܢ استفادة من التعليم من خلال الصحافة المجتمعية، ܪܒܐ ممكن ܩܕ ܡܕܪܫܝܬܐ ܥܒܕܝ استفادة ܡܢ ܕܐܝܐ عملية ܓܘ توعية الطلاب ܘܐܘܦ ܓܘ مناهج. المحافظة على القيم المجتمعية والتراث الثقافي، ܐܢܐ ܟܠܗ ܝܠܗ ܓܘ وعي. الاستخدام الصحيح والسليم للصحافة المجتمعية. تحديد الأهداف، ܗܘ ܡܢܕܝ ܒܘܫ مهم ܝܠܗ تحديد الأهداف. ܝܥܢܝ ܚܕ ܒܪܢܫܐ، ܚܕ ܦܪܨܘܦܐ، ܝܢ ܚܕ ܫܘܬܐܣܐ، ܝܢ ܚܕ صحيفة، ܝܢ ܚܕ تلفزيون، ܗܘܠܗ مؤسسة ܐܝܢܐ ܠܝܬ ܠܗ أهداف. ܩܕܡ ܥܕܢܐ ܓܪܓ ܡܬܒܬ ܠܘܟ أهداف ܘܦܪܚܬ ܠܕܐܢܝ ܢܝܫ̈ܐ ܢܝܚܐ ܢܝܚܐ ܩܕ ܡܨܬ ܐܢܐ، ܡܢ ܣܒܒ ܐܢ ܠܝܬ ܠܘܟ ܢܝܫܐ ܠܐ ܝܘܬ ܕܐܝܟܐ ܒܬ ܐܙܠܬ. ܐܕܝܐ ܚܕ ܡܢܢ ܒܥܝ ܦܠܛ ܐܬܢܒܠ ܒܥܝ ܐܙܠ ܚܕ ܕܘܟܐ، ܐܢ ܠܝܬ ܡܬܘܩܡ ܩܐ ܓܢܘܟ، ܐܢܐ ܒܥܝܢ ܐܙܠܢ ܐܡܪܚ ܠܢܠܐ، ܝܥܢܝ ܩܐ ܛܘܦܣܐ، ܝܢ ܒܥܝܢ ܐܣܩܢ ܒܪܘܪ، ܓܘ ܐܬܢܒܠ ܠܐܝܟܐ ܒܬ ܐܙܠܬ. ܓܪܓ ܪܫܡܬ ܠܗ ܩܕܡ ܥܕܢܐ. ܪܒܐ مهم ܝܠܗ بأنه تحديد الأهداف خصوصا ܩܐ صحافة ܘܐܝܐ. ܚܕ دقيقة ܗܠܢ. تحديد الوقت ܐܦ ܐܝܐ ܚܠܨ ܠܗ. ܠܐ ܝܠܗ ܝܗܒܠܢ نسيم، ولو ܚܫܐ ܦܝܫܐ. ܐܝܢܐ ܗܘ ܡܢܕܝ ܒܘܫ من رئاسة مركز. ܐܝ. ܐܝܢܐ تجديد من رئاسة مركز ܒܪܫܝ. ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܡܠܘܐܐ ܐܝܟܐ ܝܠܗ؟ ܝܠܗ ܐܣܝܪܐ ܬܪܝ ܡܢܕܝܢ̈ܐ ܐܣܝܪܐ ܝܠܗ ܐܒܢ. ܗܘ ܡܢܕܝ ܩܕܡܝܐ ܝܠܗ ܐܢܝܘܬܐ. ܒܪܢܫܐ ܐܝܡܢ ܕܗܘ ܐܢܝܐ، ܐܝܡܢ ܕܗܘ أناني، ܗܘ ܒܪܢܫܐ ܪܒܐ ܗܘ، ܝܥܢܝ ܦܪܨܘܦܝܘܬܐ ܕܝܗ ܚܪܒܐ. ܗܡܫܐ ܗܘ ܡܢܕܝ ܕܟܬܒ ܠܗ، ܐܚܟܝ ܗܘ ܓܫܩ ܕܝܗ ܒܣ ܠܚܕ اتجاه، ܠܐ ܓܫܩ ܠܝܡܢܐ ܘܠܟܦܠܐ. ܘܕܬܪܝ ܝܠܗ ܡܪܕܘܬܐ. ܒܪܢܫܐ ܓܪܓ ܗܘ ܡܘܪܕܢܐ. ܐܢ ܒܪܢܫܐ ܗܘ ܡܘܪܕܢܐ، ܡܪܕܘܬܐ ܕܪܘܚܐ، ܪܘܚܐ ܕܒܪܢܫܐ ܓܪܓ ܗܘܝܐ ܡܘܪܕܢܬܐ. ܠܐ ܝܠܗ ܡܥܢܝܐ ܕܡܘܪܕܢܐ بأنه ܫܩܠ ܟܬܒܢ̈ܐ ܩܪܐ، ܠܐ، ܠܐ ܝܠܗ ܒܣ ܐܝܐ ܡܪܕܘܬܐ. ܐܢܫܐ ܗܘ ܡܘܪܕܢܐ ܡܢ ܪܘܚܐ ܕܝܗ، ܗܝ ܡܪܕܘܬܐ ܕܪܘܚܐ ܥܒܕܐ انعكاس ܠܡܪܕܘܬܐ ܕܐܢܝܘܬܐ ܕܝܗ. ܐܝܡܢ ܕܦܪܩܚ ܡܢ ܐܢܝܘܬܐ ܕܝܢ، ܡܨܚ ܗܘ ܡܢܕܝ ܕܐܝܬܠܢ ܟܠܢ ܡܫܪܟܚ ܠܗ ܡܚܕܕܐ. ܐܝܡܢ ܕܟܠ ܡܢܕܝ ܡܫܪܟܚ ܠܗ ܡܚܕܕܐ، ܡܨܝܚ ܩܕ ܡܡܛܚ ܚܕ ܡܢܕܝ ܩܐ ܐܘܡܬܐ ܕܝܢ، ܩܐ مجتمع ܕܝܢ. ܡܨܚ ܡܣܩܚ ܠܗ ܚܕܟܡܐ ܡܢ ܕܗܘ، ܐܡܪܚ، ܡܪܫܚ ܠܗ، ܠܐ ܡܣܩܚ ܠܗ. ܡܢ ܣܒܒ ܐܢ ܗܠ ܕܝܘܚ ܓܘ مرحلة الثبات، ܝܥܢܝ ܦܚܠܬܐ ܩܐ ܕܗܘ مصطلح. ܐܝܢܐ ܡܨܚ ܡܪܫܚ ܠܗ ܐܝܐ مجتمع ܕܝܢ، ܩܕ ܪܓܫ ܡܢܝ ܝܠܗ ܘܡܘ ܒܥܐ ܘܡܘܕܝ ܝܠܗ أهداف ܕܝܢ. ܠܐ ܦܪܩܚ ܡܢ ܐܢܝܘܬܐ ܕܝܢ ܘܠܐ ܡܪܕܢܚ ܠܗ ܓܢܢ ܝܘܠܦܢܐܝܬ ܘܪܘܚܢܐܝܬ، ܚܫܒܢ ܚܝܘܬܢ ܙܚܡܬ ܗܘܝܐ. ܒܣܝܡܐ ܪܒܐ. ܦܪܩ ܠܗ دقيقة. ܗܡܘܢܐ ܝܘܢ ܐܝܡܢ ܕܗܘܐ ܚܕ ܐܢܫܐ ܐܡܪܐ ܝܨܝܦܘܬܐ ܘܐܡܪܐ ܢܣܝܢܐ، ܕܗܘܐ ܪܘܝܚܐ. ܪܒܐ ܡܦܫܡܢܬܐ ܗܘܝܐ ܩܐܠܝ ܕܝܝ ܐܝܡܢ ܕܦܐܫ ܚܣܝܪܐ ܒܚܕ ܥܕܢܐ ܬܘܚܦܛܐ ܩܕ ܡܩܪܒ ܠܗ ܡܐ ܕܐܝܬ ܠܗ ܡܢ ܒܘܨܝܐ ܝܢ ܡܐ ܕܐܝܬ ܠܗ ܡܢ ܡܩܪܒܬܐ. ܡܝܩܪܐ ܦܪܝܕ، ܕܪܫ ܠܘܟ ܒܘܬ ܪܒܐ ܫܪܒܐ ܝܠܗ ܐܣܝܪ̈ܐ ܒܘܬ ܚܝܘܬܢ ܝܘܡܐܝܬ ܘܒܡܦܠܚܬܐ ܕܐܢܝ ܡܨܥܝ̈ܐ ܕܫܩܠܝܐ ܗܘܐ ܫܘܬܦܝܐ. ܗܡܘܢܐ ܪܒܐ ܒܘܩܪ̈ܐ ܒܬ ܗܘܝ ܚܕܪ ܕܐܗܐ ܡܠܘܐܐ. ܐܝܢܐ ܐܝܟ ܕܝܠܗ ܪܙܐ ܕܐܗܐ ܠܘܡܕܐ ܒܬ ܫܩܠܚ ܢܣܡܐ ܬܪܝܢܐ، ܐܝܢܐ ܚܪܬܐ ܒܕ ܕܥܪܚ ܐܠܘܟ. ܘܒܬ ܩܒܠܚ ܠܒܘܩܪ̈ܐ ܘܒܫܡܥܚ ܚܪܬܐ ܦܘܢܝܐ ܡܢܘܟ. ܡܝܩܪܐ ܢܕܪ ܡܘܫܐ، ܐܝܟ ܕܡܘܕܟܪܢ، ܐܝܟ ܚܕ ܦܪܨܘܦܐ ܗܘܝܐ ܝܠܗ ܒܫܢ̈ܐ ܕܫܢܢ̈ܐ ܓܘ ܡܘܬܒܐ ܕܬܚܒܪܬܐ ܕܓܠܝܘܢܪ̈ܐ ܕܟܘܪܕܣܬܢ، ܘܐܘܐ ܗܘܝܐ ܝܠܗ ܐܝܟ ܕܐܡܪܚ ܠܗ ܡܘܬܠܢܐ ܕܒܢܘܢ̈ܐ ܕܐܘܡܬܢ ܓܘ ܕܐܗܐ ܬܚܒܪܬܐ. ܗܡܘܢܐ ܝܘܢ ܪܒܐ ܛܥܢܐ ܝܩܘܪܐ ܐܝܬܠܢ ܐܚܢܢ ܐܝܟ ܓܠܝܘܢܪ̈ܐ، ܘܐܝܬܠܢ ܪܒܐ ܡܛܠܒ̈ܐ، ܘܐܝܬܠܢ ܪܒܐ ܡܢܕܪܫ ܡܢܗܪܝܬܐ ܠܦܘܠܚܢܐ. ܦܕܐܟܝ ܒܐܣܪܬ ܠܗ ܥܬܝܩܬܐ ܒܚܕܬܐ ܘܩܐܡ ܕܒܢܝ̈ ܐܘܡܬܢ، ܒܬ ܝܗܒܚ ܠܘܟ ܦܘܪܣܬ، ܐܝܢܐ ܡܢܕܪܫ ܦܫܡܬܐ ܓܘܪܬܐ ܐܚܟܝ 20 دقيقة ܒܝܗܒܚ ܠܘܟ. ܛܥܢܬܐ ܕܡܢܬܐ ܓܘܪܬܐ ܡܢ ܟܠܝܗܝ ܣܝܪ̈ܐ ܘܟܠ ܕܝܠܗ ܥܡܢ ܡܢ ܫܚܠܦ̈ܐ ܕܡܨܥܝ̈ܐ ܘܝܕܘܥܝ̈ܐ ܒܓܪܫܐ ܘܒܦܪܣܐ ܠܕܐܢܝ ܠܘܩܛ̈ܐ ܕܠܘܡܕܐ ܬܪܝܢܐ ܕܓܠܝܘܢܪܘܬܐ ܕܦܝܫܐ ܝܠܗ ܡܘܪܝܙܐ ܒܝܕ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܘܩܒܠܬܐ ܒܫܝܢܐ ܒܟܠܝܗܝ ܐܪ̈ܚܐ ܫܘܬܦܢ̈ܐ ܓܘ ܕܐܗܐ ܝܬܒܬܐ. ܣܦܪܘܟܘܢ ܒܪܝܟܐ، ܫܠܡܐ ܠܘܟܘܢ. ܒܚܕܝܐ ܝܘܢ ܚܕܐ ܓܗܐ ܐܚܪܬܐ ܓܘ ܩܢܛܪܘܢ ܡܪܕܘܬܢܝܐ ܓܘ ܕܗܘܟ، ܕܗܘܐ ܠܢ ܚܕ ܡܠܘܐܐ ܦܪܝܫܐ ܒܘܬ ܝܘܕܥܐ ܘܓܠܝܘܢܘܬܐ. ܗܠܒܬ ܐܚܢܝ ܬܡܠ ܫܡܥ ܠܢ ܚܕܟܡܐ ܡܢ ܡܠܘܐ̈ܐ ܝܗܘܘ ܐܢܢܩܝ̈ܐ. ܐܢܐ ܒܚܫܒܢ ܚܕ ܒܣܝܪܐ ܝܠܗ ܒܗܘ ܐܚܪܢܐ، ܝܥܢܝ ܩܐ ܛܘܦܣܐ ܡܠܘܐܐ ܕܪܒܝ ܥܒܕܝܫܘܥ ܘܡܠܘܐܐ ܕܫܡܫܐ ܐܕܡܢ ܝܗܘܘ ܒܘܫ ܙܘܕܐ ܬܫܥܝܬܢܝ̈ܐ ܐܠ ܕܓܠܝܘܢܘܬܐ، ܫܪܝܬܐ ܕܙܗܪܝܪ ܕܒܗܪܐ ܘܗܕܟܐ ܒܬܪ ܗܕܐ ܡܘܕ ܣܦܪܙܒܢܐ ܡܓܠܐ ܦܠܝܛܐ ܝܢܐ. ܡܠܘܐܐ ܕܒܬܪܗ ܝܗܘܐ ܕܪܒܝ ܝܥܩܘܒ، ܗܘ ܕܝܗܘܐ ܒܘܫ ܙܘܕܐ الإعلام الموجه حقيقة، ܒܣ موجه ܩܐ ܪܥܫܬܐ ܐܘܡܬܢܝܬܐ، ܩܐ ܡܕܥܬܐ ܕܚܕܟܡܐ ܡܢܕܝܢ̈ܐ ܕܝܗܘܘ ܬܠܝܩܐ ܡܩܕܡ ܐܬܝܬܐ ܕܙܘܥܐ، ܣܒܒ ܝܗܘܐ ܣܦܪܙܒܢܐ ܕܙܘܥܐ ܘܐܝܬ ܗܘܐ ܠܗ ܐܓܪܬܐ ܘܐܝܬ ܗܘܐ ܠܗ هدف ܓܘ موضوع، وفعلا رسالة ܡܘܡܛܝܐ ܠܗ وبامتياز ܐܢܐ ܟܣܠܝ. ܡܠܘܐܐ ܐܚܪܢܐ ܝܗܘܐ ܕܪܒܝ ܦܪܝܕ، ܗܕܝܐ ܕܝܘܚ ܒܫܡܥܐ، ܒܘܫ ܙܘܕܐ ܝܗܘܐ ܓܒܐ المهنية ܓܘ عمل الصحفي، ܐܝܢܐ ܐܢܐ ܒܬ ܐܡܪܢ الميدانية في العمل الصحفي. ܕܐܟܝ ميدانيا ܒܚܙܝܐ ܝܘܚ العملية الصحفية ܕܝܢ ܐܝܟ ܐܘܡܬܐ. ܗܠܒܬ ܚܠܬ إعلام الحقيقي ܕܝܠܗ ܗܕܝܐ موجود ܟܣܠܢ، ܐܢ ܝܠܗ عبر وسائل التواصل ܝܢ ܝܠܗ ܓܘ ܡܓܠܢ ܘܟܬܒܢ ܕܝܢܐ ܦܠܛܐ، ܒܚܙܚ ܠܗ نسبة 70 ܓܘ 100 ܝܠܗ ܗܘ إعلام تقليدي ܕܩܕܡܬܐ. ܠܝܬ ܓܘܗ ܚܕ ܡܢܕܝ ܚܕܬܐ. 70 ܓܘ 100 ܐܡܪܝ، ܠܐ ܐܡܪܝ 100 ܓܘ 100. 70 ܓܘ 100 ܡܢܗ ܝܠܗ تقليدي، ܝܠܗ ܒܐܙܠܐ ܠܕܗܘ نمط ܥܬܝܩܐ ܕܝܘܚ ܗܘܐ ܡܫܘܪܝܐ ܒܝܗ، ܕܝܘܚ ܗܘܐ ܦܠܚܐ ܒܝܗ ܩܕܡܬܐ ܘܐܢ ܡܩܕܡ ܡܢܢ ܘܗܠ ܐܕܝܘܡ ܝܘܡܐ. 30 ܓܘ 100 ܒܪܝܐ ܝܠܗ ܫܘܚܠܦܐ. ܒܪܝܐ ܝܠܗ ܫܘܚܠܦܐ ܒܘܫ ܙܘܕܐ، ܗܘ ܫܘܚܠܦܐ ܗܘܝܐ ܝܠܗ ܣܗܡܐ ܥܠܝܐ ܓܘܗ ܒܪܝܐ ܝܠܗ ܓܘ وسائل التواصل، ܣܗܡܐ ܙܥܘܪܐ ܡܢܗ ܒܪܝܐ ܝܠܗ ܓܘ ܡܓܠܢ ܘܐܢ ܡܢܕܝܢ̈ܐ ܕܝܢܐ ܦܪܣܐ ܗܕܝܐ. ܐܘܐ ܚܕ ܓܒܐ. ܓܒܐ ܕܬܪܝ ܐܬܢ، ܐܚܢܝ ܒܕܘܙܘܬܐ ܡܢ ܒܬܪ ܫܘܚܠܦܐ ܕܗܘܐ ܠܗ ܓܘ ܐܩܠܝܡܐ، ܐܝܟ ܬܚܒܪܬܐ ܕܓܠܝܘܢܪ̈ܐ ܕܟܘܪܕܣܬܢ ܫܘܬܐܣ ܠܗ ܫܢܬܐ ܕ1998. ܡܢܝܢܐ ܕܗܕܡ̈ܐ ܡܢ ܒܢܝ̈ ܐܘܡܬܢ ܓܘ ܕܐܗܐ ܫܘܬܐܣܐ ܝܗܘܐ 178 ܗܕܡ̈ܐ. 146 ܡܢܗ ܝܗܘܐ ܓܘ ܙܘܥܐ. ܝܥܢܝ ܚܙܐ ܠܟ ܫܘܬܐܣܐ ܕܝܘܕܥܐ ܕܙܘܥܐ ܓܘ ܫܘܪܝܐ ܟܡܐ ܝܗܘܐ ܪܘܝܚܐ ܘܚܝܠܢܐ. ܐܝܬ ܗܘܐ ܠܢ ܣܦܪܙܒܢ̈ܐ، ܐܝܬ ܗܘܐ ܠܢ ܡܓܠ̈ܐ، ܐܝܬ ܗܘܐ ܠܢ ܦܪܣܩܠ̈ܐ، ܚܪܬܐ ܗܘܐ ܠܗ ܦܪܣ ܚܙܘܐ، ܘܚܪܬܐ ܗܘܐ ܠܗ ܐܬܝܪܝܬܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܩܡ ܬܠܬܐ ܝܘܡܢ̈ܐ، ܐܪܒܥܐ ܝܘܡܢ̈ܐ ܝܢܐ ܒܚܕܪܐ ܠܫܡܢ̈ܐ ܕܐܕܝܘܡ ܝܘܡܐ، ܕܝܢܐ موجودين، ܕܝܢܐ ܗܕܡ̈ܐ ܓܘ ܚܘܝܕܐ ܕܬܚܒܪܬܐ، ܗܡܢܝܬܘܢ ܠܐ ܝܗܘܐ ܒܘܫ ܙܘܕܐ ܡܢ 40، 41 ܦܪܨܘܦܐ. ܘܡܢ ܕܐܢܐ 41 ܦܪܨܘܦܐ، ܒܘܫ ܙܘܕܐ ܡܢ 12 ܡܢܗ ܚܕܬܐ ܝܢܐ ܐܬܝܐ، ܚܝܫܐ ܝܢܐ، ܝܥܢܝ ܐܦ 40 ܠܐ ܝܢܐ ܥܬܝܩ̈ܐ ܡܢ ܕܗܘ ܪܩܡܐ ܥܬܝܩܐ ܕܝܗܘܐ ܦܝܫܐ. ܦܚܙܐ ܠܟ ܟܡܐ ܝܠܗ ܒܪܝܐ ܫܘܚܠܦܐ ܓܘ ܚܕ ܥܡܠܝܬܐ ܕܐܚܢܝ ܝܘܚ ܗܘܐ ܡܫܘܪܝܐ، ܒܬܪ ܗܕܐ ܐܝܟܐ ܝܠܗ ܒܡܛܝܐ. ܐܗܐ ܚܕ ܡܠܘܐܐ ܝܗܘܐ ܦܪܩܚ ܡܢܗ. ܐܚܢܝ ܐܕܝܘܡ ܝܘܕܥܐ ܐܝܬ ܠܗ ܦܘܪܫܘܢܝܐ ܡܢ ܝܘܕܥܐ ܕܩܕܡܬܐ. ܪܒܐ ܓܗ̈ܐ ܐܡܪܚ ܘܗܡܙܘܡܐ ܝܘܢ ܗܘܐ ܗܕܝܐ ܡܢ دكتور ܘܡܢ ܪܒܝ، ܪܒܐ ܗܡܙܡܚ ܐܚܢܝ ܐܝܟ ܐܘܡܬܐ ܐܡܪܚ ܚܘܝܕܐ ܕܐܘܡܬܐ ܐܢܢܩܝܐ ܝܠܗ. ܐܢܐ ܚܫܒܢ ܐܗܐ ܚܒܪܐ ܪܒܐ ܚܕ ܚܒܪܐ ܠܐ ܒܣܝܡܐ ܝܠܗ. ܐܘܡܬܐ ܠܐ ܒܥܝܐ ܚܘܝܕܐ. ܠܫܢܘܗ ܝܠܗ ܚܘܝܕܐ، ܗܝܡܢܘܬܘܗ، ܬܫܥܝܬܘܗ، ܟܠܗ ܡܢܕܝܢܘܗ ܝܢܐ ܚܘܝܕܐ. ܠܐ ܒܥܝܐ ܝܠܗ ܐܡܪܢ ܐܢܐ ܒܥܝܢ ܥܒܕܢ ܚܘܝܕܐ ܓܘ ܐܘܡܬܐ. ܐܘܡܬܐ ܐܘܡܬܐ ܝܠܗ. ܐܝܓܗ ܡܘܦܫܡܚ ܒܐܡܪܘܗ ܐܚܢܝ، ܕܐܟܝ ܝܘܚ ܒܐܡܪܘܗ، ܐܝ ܚܕ ܡܠܘܐܐ ܝܠܗ. ܓܘ ܝܘܕܥܐ ܕܐܘܐ ܡܪܥܐ ܓܪܫܚ ܠܗ. ܗܐ، ܚܘܝܕܐ ܒܝܠ ܓܒܐ ܕܐܘܡܬܐ ممكن ܝܠܗ. ܚܘܝܕܐ ܒܝܠ ܥܕܬ̈ܐ ܕܐܘܡܬܐ ممكن ܝܠܗ. ܚܘܝܕܐ ܒܝܠ ܫܘܬܐܣ̈ܐ ܕܐܘܡܬܐ ممكن ܝܠܗ. ܐܝܢܐ ܠܐ ܝܠܗ ممكن ܐܡܪܚ ܚܘܝܕܐ ܕܐܘܡܬܐ ܗܕܟܐ ܒܦܬܚܬܐ. ܣܒܒ ܠܐ ܝܠܗ منطق ܝܥܢܝ. ܝܥܢܝ ܡܥܢܝܐ ܐܚܢܝ ܕܘܟ ܗܡܘܢܐ ܩܕ ܐܘܡܬܐ ܠܐ ܝܠܗ ܡܚܘܝܕܬܐ، ܩܐ ܕܐܟܝ ܐܡܪܐ ܗܡܙܡܬܐ. ܘܠܗܕܟ ܐܚܪܢܐ ܒܫܩܠܐ ܝܢܐ ܐܘܐ ܡܠܘܐܐ ܘܡܦܠܘܚܐ ܝܢܐ ܩܐ ܓܢܝܗܝ. ܘܐܚܢܝ ܓܘ ܝܘܕܥܐ ܐܢܐ ܡܢܕܝܢ̈ܐ ܦܪܣܐ ܝܘܚ. ܘܐܚܢܝ ܓܘ ܝܘܕܥܐ ܐܢܐ ܡܢܕܝܢ̈ܐ ܒܐܡܪܐ ܝܘܚ. ܦܠܐܟܐ ܡܒܪܘܝܐ ܝܘܚ ܐܚܢܝ ܒܓܢܢ ܩܐ ܓܢܢ ܥܠܬܐ. ܐܢܐ ܡܥܢܝܐ ܡܘ ܝܠܗ ܠܕܐܝܐ ܗܡܙܡܬܐ ܟܠܗ؟ ܝܥܢܝ ܝܘܕܥܐ ܐܝܓܗ ܕܐܡܪܝ ܠܗ سيف ذو حدين، ܐܘܐ ܚܕ ܡܢ ܕܐܢ سيوف ܕܝܠܗ ܒܡܚܝܐ ܥܠܢ. ܐܘܐ ܣܝܦܐ ܗܠܐ ܓܘܢ ܝܠܗ، ܗܠܐ ܡܡܪܘܝܢ ܝܠܗ. ܨܦܝܝ. ܐܚܢܝ ܐܝܓܗ ܕܝܘܚ ܡܗܡܘܢܐ ܝܘܚ ܚܕܐ ܐܘܡܬܐ. ܩܡܘ ܠܐ ܩܒܠܢ ܗܘ ܕܝܠܗ ܒܪܩܘܒܠܝ ܒܕܐܢ ܬܚܡܢܝܬ̈ܗ ܐܝܟ ܕܐܢܐ ܐܝܬ ܠܝ ܬܚܡܢܝܬ̈ܝ؟ ܝܥܢܝ ܚܙܝ ܐܝܓܗ ܕܕܥܪܚ ܠܐܣܐ ܩܕܡܝܐ، ܗܘ ܕܝܠܗ ܐܚܢܝ ܚܕܐ ܐܘܡܬܐ ܝܘܚ، ܒܬܪ ܕܐܝܐ ܗܡܙܡܬܐ، ܐܢ ܗܡܙܡܝܬ̈ܐ ܐܚܪ̈ܢܐ ܓܪܓ ܩܒܠܚ ܠܗ ܡܢܗ. ܣܒܒ ܠܐ ܝܠܗ ܥܠܬܐ ܓܘ ܕܐܘܢ. ܩܡܘ ܠܐ ܝܠܗ ܥܠܬܐ ܓܘ ܕܐܘܢ؟ ܐܢ ܡܘܕܝ ܐܡܪ، ܣܒܒ ܝܠܗ ܚܕܐ ܐܘܡܬܐ. ܝܠܗ ܗܪ ܗܘ ܠܫܢܐ ܕܝܝ ܡܚܟܐ، ܘܗܪ ܗܝ ܡܪܕܘܬܐ ܕܝܝ ܝܕܥ، ܘܗܪ ܠܕܗܝ ܬܫܥܝܬܐ ܗܡܙܡ. ܐܝܢܐ ܗܡܙܡ ܠܗ ܒܚܕ ܓܘܢܐ ܐܚܪܢܐ، ܐܝܢܐ ܗܪ ܐܝܢܝ ܝܠܗ. ܚܕ ܓܗܐ ܪܒܝ ܥܒܕܝܫܘܥ ܩܡ ܫܕܪܢ ܠܗ ܚܕ ܡܠܘܐܐ، ܐܡܪܝ ܪܒܝ ܐܘܐ ܦܠܢ ܗܘܐ ܠܗ ܒܐܡܪܐ ܟܠ ܡܢܕܝܢ̈ܐ ܩܡ ܥܒܕ ܠܗ ܒܫܡܐ ܦܠܢܝܐ. ܐܡܪ ܪܒܝ ܒܣ ܗܘ ܫܡܐ ܫܩܘܠ ܠܗ، ܗܪ ܐܝܢܝ ܝܠܗ. ܕܘܣ ܝܠܗ ܗܡܙܡܬܐ. ܐܡܪ ܒܣ ܗܘ ܫܡܐ ܕܝܠܗ ܐܘܢ ܡܬܘܝܐ ܒܐܡܪܐ ܐܢܐ ܗܕܟܐ ܝܢܐ، ܐܢܐ. ܐܡܪ ܒܣ ܗܘ ܫܡܐ ܫܩܘܠ ܠܗ ܙܡܬ ܠܗ ܪܒܝ، ܗܪ ܐܝ ܝܠܗ. ܠܐܟܐ ܒܐܬܝܐ ܝܘܚ ܠܡܘ؟ ܝܘܕܥܢ ܗܠ ܐܕܝܐ، ܦܠܚ̈ܐ ܕܓܘ ܝܘܕܥܐ، ܒܘܫ ܙܘܕܐ ܡܪ̈ܥܐ ܝܢܐ ܡܢ ܕܟܢܫܐ، ܘܡܢ ܕܐܢ ܬܚܡܢܝܬ̈ܐ ܕܝܗ ܪܒܝ ܦܪܝܕ ܕܝܗ ܒܐܡܪܐ ܒܘܫ ܙܘܕܐ، ܒܘܫ ܙܘܕܐ، ܥܒܪܗ ܓܘ ܝܘܕܥܐ ܡܣܒܒ ܡܨܥܐ ܝܢܐ ܗܣܢܝ، ܥܒܪܗ ܓܘ ܕܐܘܐ ܝܘܕܥܐ ܚܕܟܡܐ ܐܢܫ̈ܐ ܕܠܐ ܝܕܥܝ ܗܝܟ ܡܢܕܝ، ܫܒܘܩ ܡܢ ܚܕܟܡܐ ܡܢܕܝܢ̈ܐ ܒܫܩܠܐ ܡܐܟܐ ܡܬܡܐ ܘܡܪܝܘܙܐ، ܘܚܕ ܩܐ ܕܗܘ ܐܚܪܢܐ ܘܓܪܘܣܐ ܠܗ ܚܕܟܡܐ ܩܨܬ̈ܐ ܩܡ ܓܪܘܣܝ ܠܗܘܢ ܪܒܐ، ܘܚܕ ܚܕ ܓܗܐ ܐܚܢܝ ܫܡܢܐ ܡܢܚ. ܒܥܝܚ ܡܕܪܣܚ ܠܗ على أساس، ܝܢ ܒܥܝܚ ܦܠܚܚ ܕܪܩܘܒܠ ܕܝܗ، ܘܠܐܟܐ ܝܘܚ ܡܒܪܘܝܐ ܟܘܬܫܐ، ܘܠܐܟܐ ܝܘܚ ܡܢܫܘܝܐ ܢܝܫܢ، الهدف. الهدف ܗܘ مهم ܝܠܗ. ܐܢ ܝܘܚ ܟܠܢ مقتنعين ܝܘܚ ܚܕܐ ܐܘܡܬܐ، ܘܟܠ ܐܢܐ ܡܢܕܝܢ̈ܐ ܐܚܪ̈ܢܐ ܝܢܐ ܚܕܪ̈ܘܢܗ، ܘܟܠ ܚܕ ܦܠܚ ܒܕܗܝ ܐܘܪܚܐ ܕܚܙܐ ܠܗ، ܐܢܐ ܚܫܒܢ ܒܬ ܡܢܬܝܚ. ܡܝܢܘܟܘܢ ܚܕ ܛܘܦܣܐ ܪܒܝ، ܐܢܐ ܣܒܒ ܚܝܐ ܝܘܢ ܓܘ ܕܐܝܐ ܥܡܠܝܬܐ. ܐܚܢܝ ܐܝܬ ܗܘܐ ܠܢ ܙܘܕܐ ܡܢ ܬܠܬܐ ܐܪܒܥܐ ܚܘܝܕ̈ܐ ܫܒܒ̈ܢ ܡܘܒܪܝܐ ܝܗܘܐ، ܘܒܙܘܙ̈ܐ ܘܒܡܨܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܢܝ ܐܡܝܪܢ ܦܠܛܚ ܡܢ ܕܐܘܐ ܫܘܠܐ، ܐܙܠܚ ܦܠܚܚ ܡܢ ܟܠܗ ܐܢܐ. ܚܫܠܢ، ܝܗܒܠܢ، ܫܩܠܠܢ ܡܢ ܟܠܗ ܐܢܐ ܫܘܬܐܣ̈ܐ ܐܚܪ̈ܢܐ ܕܝܗܘܐ ܒܪܝܐ. ܫܡܢ̈ܐ ܠܐ ܒܥܝܢ ܐܡܪܢ. ܐܕܝܘܡ ܟܠܗ ܐܢܐ ܦܫܪܗ، ܦܪܩܠܗ. ܕܥܪܢ ܚܕܐ ܓܗܐ ܐܚܪܬܐ ܠܚܕ ܡܢܕܝ، ܣܒܒ ܐܝܢ الحقيقة، ܠܐ ܡܨܬ ܐܢܬ ܡܛܫܬ ܠܗ ܒܕܘܓܠܐ، ܠܐ ܡܨܬ ܡܛܫܬ ܠܗ ܒܙܘܙܐ، ܠܐ ܡܨܬ ܡܛܫܬ ܠܗ ܒܐܝ ܡܢܕܝ. حقيقة، حقيقة ܝܠܗ. ܐܗܐ ܡܓܠܬܐ ܕܚܙܝܬܘܢ ܗܕܝܐ، 100 ܐܢܫ̈ܐ ܡܫܘܬܦܐ ܝܢܐ ܓܘܗ ܡܢ ܟܠܗ ܐܘܡܬܢ. ܐܝܬ ܠܝ ܐܝܩܪܐ ܗܘ ܕܝܐܡܪ ܟܠܕܝܢ، ܐܝܬ ܠܝ ܐܝܩܪܐ ܗܘ ܕܝܐܡܪ ܣܘܪܝܝܢ، ܐܝܬ ܠܝ ܐܝܩܪܐ ܗܘ ܕܝܐܡܪ ܐܬܘܪܝܢ. ܒܐܗܐ ܐܘܡܬܝ ܒܚܙܝܐ ܝܘܢ. ܒܐܗܐ ܐܘܡܬܘܟ ܒܚܙܝܬ ܠܗ. ܐܝܢܐ ܗܪ ܕܒܩܢ ܪܩܝ ܐܢܐ ܐܠܐ ܐܬܘܪܝܢ، ܘܗܘ ܐܚܪܢܐ ܐܠܐ ܗܕܟܢ، ܗܘ ܐܚܪܢܐ ܐܠܐ ܗܕܟܢ، ܠܐ ܡܢܬܝܢ. ܕܘܙ، ܐܝܬܠܢ ܚܕ ܥܣܩܘܬܐ ܓܘ ܪܒܐ ܡܢ ܐܘܡܬܢ، ܚܙܝ ܠܗ ܙܚܡܬ ܐܝܓܗ ܕܡܝܬܝ ܠܗ ܡܠܬܐ ܕܐܬܘܪܝܐ. ܚܙܝ ܠܗ ܙܚܡܬ. ممكن ܐܡܪ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܐ ܓܢܗ، ܐܡܪ ܐܢܐ ܗܕܟܢ، ܗܕܟܢ، ܗܕܟܢ. ܒܠܟܐ ܕܒܪܝܫ ܡܢ ܐܘܡܬܢ. ܐܝܢܐ ܪܒܐ ܙܚܡܬ ܚܙܝ ܠܗ. ܐܦ ܐܘܢ ܝܠܗ ܒܪܘܢܐ ܕܐܘܡܬܝ ܘܐܝܬ ܠܗ ܡܪܥܐ ܓܘ ܩܨܬ ܘܓܪܓ ܐܢܐ ܐܙܠܢ ܩܐܠܗ. ܓܪܓ ܩܒܠܢ ܠܗ ܩܕ ܡܨܢ ܦܪܡܝܢ ܨܦܝܝ ܩܕ ܚܪܬܐ ܐܘܦ ܗܘ ܦܪܡܝ ܠܝ. ܐܝܓܗ ܕܦܪܡܝ ܠܢ ܐܘܚܕܕܐ، ܡܗܝܡܢܝܬܘܢ، ܪܒܐ ܡܢ ܡܢܕܝܢ̈ܐ ܕܐܝܬܠܢ ܡܦܫܪܚ ܠܗܘܢ. ܐܢܐ ܩܡܘ ܐܡܪܐ ܝܘܢ ܗܡܙܡܝܬ̈ܐ؟ ܣܒܒ ܐܕܝܘܡ ܝܘܡܐ ܡܨܥܐ ܕܝܘܕܥܐ ܝܠܗ ܚܕ ܡܨܥܐ ܪܒܐ ܪܘܝܚܐ، ܪܒܐ ܐܝܬ ܓܘܗ ܦܪܣܬ ܩܐ ܦܘܠܚܢܐ. ܩܐ ܗܕܟ ܐܚܢܝ ܐܝܐ ܦܪܣܬ ܓܘ ܚܝܘܬܢ، ܓܘ ܬܫܥܝܬܢ ܟܠܗ ܠܐ ܝܠܗ ܗܘܝܬܐ ܩܐܠܢ. ܣܒܒ ܐܚܢܝ ܠܐ ܝܠܗ ܗܘܝܢ ܫܘܠܛܢܐ، ܟܠ ܦܢܝܬܐ، ܟܠ ܫܘܦܐ، ܟܠ ܥܕܬܐ، ܟܠ ܐܢܐ ܫܘܬܐܣܐ ܚܙܝܘ ܠܓܢܗ ܐܘܢ ܝܠܗ ܐܚܟܝ ܕܘܙ ܘܐܚܢܝ ܟܠܗ ܓܠܛܐ ܝܢܐ. ܐܝܢܐ ܗܕܝܐ، ܐܗܐ ܝܘܕܥܐ، ܐܗܐ، ܐܢܐ ܬܘܩܢ̈ܐ، ܐܝܓܗ ܕܡܛܝܐ ܝܢܐ ܓܘ ܐܝܕܐ ܕܟܠ ܒܪܢܫܐ، ܦܝܫܐ ܝܠܗ ܟܣܠܝ ܘܟܣܠܘܟ ܡܘ ܡܡܛܝܢ ܩܐ ܕܗܘ ܐܚܘܢܝ، ܒܐܝܡܐ ܐܘܪܚܐ ܡܡܛܝܢ، ܘܕܐܟܝ ܡܨܢ ܝܗܒܢ ܠܗ ܬܚܡܢܬܐ ܕقناعة ܡܝܬܝ ܒܝܝ، ܩܕ ܐܢܫ قناعة ܡܝܬܝܢ ܒܝܗ. ܦܐ ܝܘܕܥܢ ܐܕܝܘܡ ܝܘܡܐ مختلف ܝܠܗ، ܦܪܝܫܐ ܝܠܗ ܪܒܐ ܡܢ ܝܘܕܥܐ تقليدي ܕܝܘܚ ܗܘܐ ܡܦܠܘܚܗ ܗܠ ܐܕܝܐ. ܓܕܫܐ ܒܪܐ ܠܗ ܓܘ ܒܓܕܝܕܐ. ܒܠܟܐ ܕܒܢܘܢ̈ܐ ܕܒܓܕܝܕܐ ܡܣܟܢ̈ܐ ܠܐ ܝܢܐ ܬܘܚܡܢܐ ܥܒܕܝ ܚܕ توثيق. ܐܚܢܝ ܩܡ ܥܒܕܚ ܠܗ توثيق. ܟܠ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܐܣܘܪܐ ܒܒܓܕܝܕܐ، بحدث ܕܒܓܕܝܕܐ، ܩܡ ܕܪܚ ܠܗ ܓܘܗ. ܡܢ خطابات، ܡܢ موقف ܕحكومة، ܡܢ رأي ܕܐܢܫ̈ܐ، ܡܢ قراءات ثقافية وأدبية ܕܥܠܡܐ. ܐܗܐ ܦܝܫܠܗ وثيقة بعد. ܟܠ ܐܢܫܐ ܒܛܠܒܐ، 50 مطبعة ܚܘ ܡܢܗ ܦܝܫܝ ܒܠܟܐ 25، 24 ܕܢ̈ܐ. ܐܗܐ ܫܘܠܐ ܝܠܗ. ܐܢܐ ܡܘ ܒܐܡܪܐ ܠܟ؟ ܒܐܡܪܐ ܝܘܢ ܚܕܐ ܐܘܡܬܐ ܡܚܘܝܕܬܐ ܒܕܐܘܐ. ܝܢ ܐܝܓܗ ܕܡܦܠܘܛܐ ܚܕܐ ܡܓܠܬܐ ܐܚܪܬܐ مثلا ܒܫܡܐ ܕܟܬܘܒܐ ܣܘܪܝܝܐ. ܐܦ ܐܝܐ ܡܢܝܢܐ ܕܐܢ ܚܙܝ، ܟܠ ܡܢܗ ܚܙܝ ܠܗ، ܒܪܝܫ ܟܡܐ ܒܪܢܫܘܬܐ ܓܘܗ ܫܘܬܘܦܐ ܝܠܗ. ܩܡܘ ܝܢܐ ܫܘܬܘܦܐ ܐܢܫ̈ܐ ܟܠܗ؟ ܠܐ ܐܝܬ ܚܕܟܡܐ ܡܢܝܗܝ ܐܝܬ ܠܗ ܪܥܝܢܐ ܟܠܕܝܐ، ܚܕܟܡܐ ܡܢܝܗܝ ܐܝܬ ܠܗ ܪܥܝܢܐ ܣܘܪܝܝܐ، ܚܕܟܡܐ ܐܝܬ ܠܗ ܪܥܝܢܐ ܐܬܘܪܝܐ، ܐܝܢܐ ܟܠܗ ܡܫܘܬܘܦܐ ܝܢܐ ܓܘܗ، ܣܒܒ ܟܠܗ ܚܕܐ ܐܘܡܬܐ ܝܢܐ ܐܚܘܢܘ̈ܬܝ. ܐܢ ܠܐ ܝܗܘܐ ܚܕܐ ܐܘܡܬܐ، ܠܐ ܫܘܬܦܝ ܗܘܘ ܓܘ ܕܐܝܐ ܡܓܠܬܐ. ܐܝܕܢ ܡܨܝ ܠܢ ܐܚܢܝ ܕܝܫܚ ܠܚܕܐ ܕܘܟܬܐ، ܕܝܠܗ ܐܝܢ ܝܐܡܪܝ ܠܗ نقطة انطلاق. ܡܢ ܬܡܐ ܐܢ ܝܘܚ ܫܪܝܪ̈ܐ ܓܘ ܡܢܕܝ ܕܓܡܥ ܠܢ، ܡܨܚ ܗܕܟܐ ܦܠܚܚ. ܓܘ ܝܘܕܥܐ ܦܪܝܫܐܝܬ. ܣܒܒ ܝܘܕܥܐ ܝܠܗ ܚܕ فن، ܠܐ ܝܠܗ ܗܣܢܝܐ ܟܠ ܚܕ ܐܡܪ ܒܟܝܦܗ. ܝܠܗ ܚܕ رسالة ܐܝܬ ܠܗ هدف. ܗܘ هدف ܐܢ ܐܚܢܝ ܟܠܢ ܦܪܡܝܚ ܠܗ ܘܡܨܚ ܦܠܚܚ ܒܝܗ، ܒܬ ܡܛܚ ܠܢܝܫܐ ܕܒܥܝܚ. ܐܗܐ ܒܚܕ ܟܪܝܘܬܐ ܗܡܙܘܡܐ ܝܘܢ ܠܚܕ ܡܢܕܝ واقعي. ܘܩܡܘ ܡܘܝܐ ܠܝ ܛܘܦܣܐ ܕ178 ܗܕܡ̈ܐ ܐܝܬ ܗܘܐ ܠܢ، ܗܕܝܐ ܦܝܫܐ ܝܢܐ ܓܘ ܬܚܒܪܬܐ ܕܓܠܝܘܢܪ̈ܐ ܕܟܘܪܕܣܬܢ 40 ܗܕܡ̈ܐ. ܣܒܒ ܐܚܢܝ وضعية ܕܝܢ ܠܐ ܝܠܗ مستقرة ܐܚܘܢܘ̈ܬܝ. ܐܘܐ ܡܢܝܢܐ ܕܐܕܝܘܡ ܝܘܡܐ ܕܝܢ ܒܚܙܝܘ، ܒܠܟܐ ܕܐܪܒܥܐ ܓܗ̈ܐ ܠܕܐܘܐ ܡܢܝܢܐ ܐܝܓܗ ܕܫܪܝܬܐ ܕܐܘܐ ܫܘܬܐܣܐ ܝܗܘܐ موجودين. ܐܕܝܘܡ ܝܘܡܐ ܐܝܟܐ ܦܝܫ ܠܗܘܢ ܐܢܐ؟ ܟܠܗ ܦܠܛ ܠܗܘܢ، ܫܒܩ ܠܗܘܢ ܐܬܪܐ ܚܫ ܠܗܘܢ. ܡܢ ܣܒܒ ܓܕܫ̈ܐ ܘܥܠܬ̈ܐ ܕܝܢܐ ܒܪܝܐ ܒܪܝܫܢ. ܘܐܚܢܝ ܗܪ ܝܘܚ ܟܠܒܐ ܒܕܗܝ قصة ܕܝܢ، ܐܢܐ ܗܕܟܐ ܘܐܢܬ ܗܕܟܐ، ܘܐܢܐ ܕܝܝ ܒܘܫ ܕܘܙ ܝܠܗ ܘܕܝܘܟ ܒܘܫ ܦܫܠܬܐ ܝܠܗ. ܘܗܕܟܐ ܒܓܘܓܐ. ܘܗܝܟ ܥܕܢܐ، ܗܝܟ ܥܕܢܐ ܐܢ ܠܐ ܦܪܡܝܢ ܒܪܩܘܒܠܝ، ܠܐ ܩܒܠܢ ܒܪܩܘܒܠܝ ܐܝܟ ܕܝܠܗ، ܠܐ ܡܨܐ ܦܪܡܝ ܠܝ ܐܢܐ ܐܝܟ ܕܝܘܢ. ܘܐܝܓܗ ܕܠܐ ܦܪܡܝ ܠܝ ܐܢܐ ܐܝܟ ܕܝܘܢ ܘܠܐ ܦܪܡܝܢ ܐܝܟ ܕܝܠܗ، ܠܐ ܡܨܢ ܡܛܢ ܠܗܝܟ ܚܕ ܢܝܫܐ. ܐܢܐ ܗܡܙܘܡܐ ܝܘܢ ܟܠܢ ܗܡܙܡܝܬܝ عمليا. ܐܢܐ ܣܒܒ ܐܡܪܐ ܝܘܢ إعلام ܕܐܕܝܘܡ ܡܘ ܗܘܐ. ܐܗܐ ܝܠܗ ܡܥܢܝܐ. ܐܚܢܝ ܟܠܢ ܡܢܕܝܢ̈ܐ ܕܗܘܡܙܡܐ ܠܢ ܝܗܘܐ ما موجود ܩܕܡܬܐ ܓܘ إعلام ܕܝܢ ܘܚܪܬܐ وأكاديميا ومهنيا وإلى آخره. ܐܢܐ ܟܠܗ ܪܫ ܪܫܝ. ܐܢܐ مطلوب ܝܢܐ. قوانين ܕإقليم ܝܕܥܚ ܠܗ، ܟܡܐ ܐܝܬܠܢ مجال ܕܟܬܒܚ ܓܘ إقليم، ܓܘ إعلام، ܕܐܟܝ ܟܬܒܚ، ܡܘܕܝ ܟܬܒܚ، ܐܝܓܗ ܕܚܕ ܓܕܫܐ ܗܘܝܐ ܝܠܗ. ܟܠܘܟܘܢ ܚܙܐ ܠܘܟܘܢ ܚܕ ܓܕܫܐ ܒܪܐ ܠܗ ܩܐ ܛܘܦܣܐ ܠܚܕ ܡܢ ܐܪ̈ܥܬܐ ܕܝܢ. ܐܗܐ ܐܘܪܚܐ ܕܩܡ ܡܡܛܝ ܠܗ ܩܐ ܟܠܗ ܝܘܕܥܐ ܕܕܘܢܝܐ، ܕܚܙܝܐ ܠܘܟܘܢ ܡܢ ܫܪܝܬܗ ܝܗܘܐ ܕܘܙ؟ ܝܥܢܝ ܐܚܢܝ ܬܠܘܩܐ ܚܕ ܚܕ ܓܗܐ، ܡܬܠܘܩܐ ܝܘܚ هدف ܕܚܕ قضية، ܕܚܕ موضوع، ܚܕ مسألة ܒܓܢܢ، ܒܐܘܪܚܐ ܕܝܘܚ ܡܦܠܘܚܐ ܐܚܢܝ. إذن ܐܘܪܚܐ ܓܪܓ ܝܗܒܚ ܠܗ ܩܐ ܕܐܢܝ ܐܢܫ̈ܐ ܕܝܢܐ مهنيين، ܝܕܥܝ ܕܐܟܝ تعامل ܥܒܕܝ ܡܢ ܕحدث، ܝܕܥܝ ܕܐܟܝ ܝܗܒܝ ܠܗ حدث، ܝܗܒܝ ܠܗ ܩܐ مقابلنا، ܐܘ ܕܝܠܗ ܥܒܝܕܐ ܐܝܐ مشكلة ܡܢܢ، ܝܗܒܝ ܠܗ ܩܐ ܒܢܝ̈ ܐܘܡܬܢ، ܩܕ ܐܢܝ ܗܘܝ ܣܢܕܢ̈ܐ ܩܐܠܢ ܘܗܘܝ صادقين، بمصداقية ܝܗܒܝ ܠܗ. بوثائق ܝܗܒܝ ܠܗ، بتأكيدات ܝܗܒܝ ܠܗ. ܐܝܓܗ ܕܐܢܐ ܟܠ ܐܢܐ ܡܢܕܝܢ̈ܐ بالتسلسل ܘܐܢܫ̈ܐ مهنيين ܝܗܒܝ ܠܗ، ܡܗܝܡܢܝܬܘܢ ܪܒܐ ܪܒܐ تجاوب ܒܬ ܗܘܐ، ܘܪܒܐ ܪܒܐ ܐܢܫ̈ܐ like ܒܬ ܥܒܕܝ ܠܗܕܟܐ وسيلة إعلامية، ܠܗܕܟܐ ܦܘܠܚܢܐ إعلامي، ܕܐܕܝܘܡ ܝܘܡܐ ܕܝܠܗ ܒܐܝܕܢ ܘܒܣܢܝܘܬܐ ܡܨܚ ܡܦܠܚܚ ܠܗ، ܐܝܢܐ ܠܐ ܝܘܚ ܡܦܠܘܚܐ. ܐܝܢܐ ܗܠܐ ܠܐ ܝܘܚ ܡܛܝܐ ܐܠܗ، ܗܘ ܡܛܝܐ ܝܠܗ ܐܠܢ. ܗܘ ܝܠܗ ܥܒܝܪܐ ܓܘ ܟܠ ܒܬܢ، ܘܝܠܗ ܗܡܙܘܡܐ ܡܢ ܟܠܢ، ܘܝܠܗ ܡܘܟܠܝܐ ܪܒܐ ܡܢ ܡܢܕܝܢ̈ܐ ܕܟܐ ܬܚܡܢܚ ܗܘܐ ܒܝܗ، ܟܐ ܦܠܚܚ ܗܘܐ ܥܠܝܗܝ، ܟܐ ܟܫܚܚ ܗܘܐ ܥܠܝܗܝ، دقائق ܒܝܗܒܢ ܝܠܗ، ܐܝܢܐ ܐܚܢܝ ܠܐ ܝܘܚ ܡܛܝܐ ܐܠܗ. ܐܚܢܝ ܠܐ ܝܘܚ ܡܨܝܐ ܥܒܪܚ ܓܘܗ، ܐܝܟ ܕܝܠܗ ܗܘ ܥܒܝܪܐ ܓܘܢ. ܐܝܟ ܕܝܠܗ ܥܒܝܪܐ ܓܘ ܬܚܡܢܝܬܢ، ܐܝܟ ܕܝܠܗ ܥܒܝܪܐ ܓܘ ܡܢܕܝܢ̈ܐ ܕܐܚܢܝ ܒܥܝܚ ܠܗ. ܩܐ ܗܕܐ وسائلن ܝܢܐ سهلة، ܒܣ طريقة ܕܝܢ في التعامل ܡܢ ܕܐܢܐ وسائل ܝܠܗ صعبة. ܒܥܝܐ ܠܗ جهد. ܡܢ ܕܐܢ جهود ܒܥܝܐ ܠܗ ܓܗܐ ܩܕܡܝܬܐ ܫܪܚ ܡܢ ܥܠܝܡܢ، ܥܠܝܡܬܢ. ܪܒܝ ܟܠܕܘ ܬܡܠ ܝܗܘܐ، ܝܘܡܐ ܐܚܪܢܐ ܝܗܘܐ ܚܕ ܚܘܪܙܐ. ܪܒܐ تأكيد ܥܒܕܚ ܝܠܘܦ̈ܐ ܕܒܝܬ ܨܘܒܐ ܐܬܝ ܗܕܪܝ. 50 طلاب ܝܢܐ، ܐܝܢܐ ܒܠܟܐ ܕܡܢ ܕܐܢ 40، 50 طلاب، ܒܠܟܐ ܕܐܪܒܥܐ ܡܢܝܗܝ ܒܬ ܗܘܝ ܠܗ ܚܕ تأثير، ܚܕ ܦܘܠܚܢܐ ܩܐ مستقبل، ܐܝܓܗ ܕܒܚܙܝܐ ܝܢܐ ܪܒܐ ܡܢܕܝܢ̈ܐ ܕܝܘܚ ܗܡܙܘܡܐ ܐܠܗ ܕܝܘܕܥܐ. ܐܢܐ ܓܪܓ ܗܘܝ جزء ܡܢܢ. ܪܒܐ ܥܒܕܘܝܬ̈ܐ ܒܪܝ ܗܘܘ ܓܘ ܒܓܕܝܕܐ، ܝܡܪܝ ܗܘܘ ܪܒܝ ܐܢܫ̈ܐ ܠܐ ܐܬܝ ܠܪܒܐ ܥܒܕܘܝܬ̈ܐ. ܨܦܝܝ. ܐܡܪܝ ܚܙܚ ܚܕ طريقة ܩܕ ܡܝܬܚ ܠܗ ܐܢܫ̈ܐ. ܥܒܕ ܠܢ ܥܒܕܘܝܬ̈ܐ ܩܐ ܝܠܘܦ̈ܐ، عوائل ܕܟܠܗ ܝܠܘܦ̈ܐ ܐܬܐ ܠܗ، ܐܘܪܙܐ ܘܢܩܒܐ. تعارف ܥܒܕ ܠܢ ܡܢ ܕܐܢ ܐܘܪܙܐ ܕܬܡܐ، ܡܢ ܕܐܢ ܢܩܒܐ ܕܬܡܐ، ܡܘܙܝܕܐ ܠܢ ܗܕܡ̈ܐ ܕܝܢ. ܗܕܝܐ، ܐܝܓܗ ܕܝܡܪܚ ܚܕ ܡܢܕܝ، ܐܝܓܗ ܕܝܗܒܚ ܫܩܠܚ، ܐܡܝ ܕܐܢܫ̈ܐ ܕܐܝܬ ܠܝ ܓܘ ܕܐܘܐ تلفون، ܡܢ ܢܩܒܐ ܘܡܢ ܐܘܪܙܐ ܕܐܢܫ̈ܐ ܕܒܓܕܝܕܐ. ܘܗܕܟܐ ܡܨܚ ܓܘ ܒܪܛܠܐ ܥܒܕܚ. ܐܢܬ ܠܐ ܝܠܗ شرط ܐܠܐ ܒܕܗܝ طريقة تقليدية تعامل ܥܒܕܬ مع الآخر، ܘܒܥܝܬ ܠܗ آخر ܘܪܒܝ ܠܐ ܝܠܗ ܒܐܬܝܐ، ܠܐ ܝܠܗ ܥܒܕ. ܐܢܐ ܝܘܢ ܓܠܛܐ ܟܣܠܝ، مشكلة ܟܣܠܝ، ܣܒܒ ܙܒܢܐ ܫܚܠܘܦܐ ܝܠܗ. ܠܐ ܝܡܪ ܣܡܝ ܝܥܩܘܒ، ܥܕܬܢ ܥܬܝܩܬܐ ܝܠܗ. ܗܘ ܚܕ ܐܡܪܐ ܝܠܗ ܩܐ ܣܡܝ ܝܥܩܘܒ، ܣܡܝ ܝܥܩܘܒ ܐܡܪܗ ܕܘܙ ܝܠܗ، ܥܕܬܢ ܥܬܝܩܬܐ ܝܠܗ، ܐܝܢܐ ܐܢܫ̈ܐ ܚܕܬܐ ܝܢܐ. ܐܝܢܐ ܐܢܫ̈ܐ ܚܕܬܐ ܝܢܐ. ܐܢܬ ܓܪܓ ܝܕܥܬ ܡܢ ܕܐܢܐ ܐܢܫ̈ܐ ܚܕܬܐ ܡܘ ܥܒܕܬ. ܦܠܐܟܐ ܝܠܗ ܩܨܬ ܟܠܗ، ܐܚܘܢܘ̈ܬܝ، ܐܚܢܝ ܡܢ ܕܐܘܐ قائم ܓܪܓ ܫܩܠܚ ܝܘܬܪܢܐ ܡܢ ܐܢ ܓܘܪ̈ܐ ܡܢܢ، ܐܢ ܕܝܢܐ ܡܩܕܡ ܡܢܢ، ܘܐܝܢܐ ܗܪ ܗܕܟ ܫܩܠܚ ܦܝܕܐ ܡܢ ܕܐܢܐ خبرات ܚܕܬܐ، ܡܢ ܕܐܢܐ إمكانيات ܚܕܬܐ، ܡܢ ܕܐܢܐ ܓܘܢܩ̈ܐ ܘܚܡܬ̈ܐ ܚܕܬܐ، ܩܕ ܡܦܠܚܚ ܠܗ ܝܘܕܥܐ ܒܚܕ ܐܘܪܚܐ ܗܘܝܐ ܚܕܬܐ ܘܕܡܛܝܐ ܩܐ ܐܢܫ̈ܐ، ܕܝܠܗ ܪܒܐ ܒܗܣܢܝܘܬܐ ܡܡܛܝܬܐ ܩܐ ܟܠܗ ܥܠܡܐ. ܒܥܝܢ ܚܕܟܡܐ ܗܕܟܐ ܬܚܡܢܝܬ̈ܐ ܐܡܪܢ. ܪܒܐ ܬܚܪܢ ܐܝܐ ܫܡܝܥܘܢ ܡܢ ܚܕ ܐܡܪܝܟܝܐ. ܝܐܡܪ ܩܐܠܝ، رئيس الأمريكي ܕܩܕܡܬܐ، السابق، ترامب، ܚܕ ܚܒܪܐ ܐܡܝܪܗ، ܗܝܓܗ ܐܚܪܬܐ ܩܪܡ ܠܗ ܒܕܗܝ ܚܒܪܐ. ܐܡܝܪܗ ܒܥܝܢ ܡܢ ܐܡܪܝܟܐ ܗܘܝܐ عظيمة. أريد من أمريكا أن تكون عظيمة. شعب الأمريكي ܟܠܗ ܐܝܐ ܚܒܪܐ ܩܡ ܫܩܠ ܠܗ ܪܒܐ، ܚܦܨ ܠܗ ܓܘܪܐ، ܘܦܠܚ ܠܗ ܐܠܗ ܘܩܪܡ ܠܗ. ܚܕ ܚܒܪܐ. ܡܗܝܡܢܝܬܘܢ، ܚܕ جملة ܐܡܝܪܗ، ܒܕܗܝ جملة ܩܪܡ ܠܗ، ܦܝܫ ܠܗ رئيس ܕܐܡܪܝܟܐ. ܐܡܝܪܗ أريد من أمريكا أن تكون عظيمة. ܗܘ بقيادة ܕܗܝ عملية ܒܥܝܐ ܥܒܕ. ܐܢܫ̈ܐ ܒܥܝ. ܘܥܒܝܕܐ ܠܗ انتخاب ܘܩܪܡ ܠܗ. ܘܓܗܐ ܬܪܝ ܒܩܪܡ ܗܘܐ ܠܗ ܐܝ ܛܥܠܝܬ̈ܐ ܕܗܘܐ ܠܗ، ܟܠܢ ܝܕܥܚ ܠܗ. ܠܐ ܒܥܝܢ ܐܡܪܢ ܠܗ. ܚܕ ܝܘܡܐ ܓܘ ܚܕ ܡܢ ܝܗܘܐ ܐܘܐ ܓܘܢܩܐ. ܚܕ ܝܘܡܐ ܓܘ ܚܕ ܫܘܦܐ ܐܝܬ ܗܘܐ ܠܢ ܚܕ ܕܘܪܬܐ. ܗܝ ܕܘܪܬܐ ܝܗܘܐ ܚܝܠܢܬܐ ܪܒܐ، ܐܡܝܪܗ ܟܠ ܚܕ ܩܐܡ ܗܡܙܡ ܚܕ ܡܢܕܝ، ܡܚܟܐ ܚܕ ܡܢܕܝ. ܐܝܐ ܩܐ ܝܘܕܥܐ ܦܝܕܐ ܠܢ. ܐܡܝܪܗ ܟܠ ܚܕ ܩܐܡ ܡܚܟܐ ܚܕ ܡܢܕܝ، ܠܚܕ ܡܠܘܐܐ معين. ܐܢܝ تصوير ܩܡ ܥܒܕܝ ܠܢ، ܟܠ ܚܕ ܡܢܢ ܩܡ ܠܗ ܡܘܚܟܐ ܠܗ ܡܐ ܕܐܝܬ ܗܘܐ ܠܗ. ܪܥܝܢܐ ܝܗܒ ܠܗ ܚܕ 20 ܦܪ̈ܨܘܦܐ ܝܘܚ ܗܘܐ، ܟܠ ܚܕ ܝܗܒ ܠܗ ܪܥܝܢܐ ܘܬܚܡܢܝܬܗ، ܗܘ ܡܢܕܝ ܕܒܥܐ ܐܡܪ ܩܐ ܕܐܢ 20 ܦܪ̈ܨܘܦܐ. ܦܪܩ ܠܢ. ܝܘܡܐ ܬܪܝ، ܐܡܪ ܟܠ ܚܕ ܩܐܡ ܐܡܪ ܚܕ نكتة، ܚܕ سالفة، ܚܕ ܡܢܕܝ ܗܕܟܐ، ܝܥܢܝ، ܟܝܦܘܟܘܢ. ܟܠ ܚܕ ܡܢܢ ܐܚܢܝ ܩܡ ܠܢ ܐܡܝܪܢ نكتة، ܐܢܐ ܐܡܝܪܝ ܚܕ نكتة ܘܚܕ ܐܚܪܢܐ ܐܡܝܪܗ ܚܕ ܗܡܙܡܬܐ ܡܟܚܟܢܬܐ ܘܚܕ ܡܢ ܚܕ ܡܬܠܐ ܘܚܕ ܚܡܬܐ ܘܦܪܩ ܠܢ. ܡܘ ܥܒܕ ܠܗ ܗܘ خبير؟ ܡܘܝܐ ܠܗ شاشة، ܡܘܝܐ ܠܗ نفسي ܐܢܐ، ܗܡܙܘܡܐ ܝܘܢ ܠܐܟܐ نكتة ܝܘܢ ܒܐܡܪܐ. ܐܡܝܪܗ ܪܒܝ ܓܫܩ ܐܝܓܗ ܕܝܘܬ ܐܢܬ ܗܡܙܘܡܐ ܕܐܟܝ ܝܘܬ، ܙܐ ܐܝܓܗ ܕܝܘܬ ܒܐܡܪܐ نكتة وتفاعل ܥܒܕܐ ܡܢ الحالة ܙܐ ܕܐܟܝ ܝܘܬ. ܥܒܕ ܠܗ مقارنة ܐܢ ܬܪܝ ܡܢܕܝܢ̈ܐ. ܡܨܬ ܐܦ خطاب ܕܝܘܟ ܕܝܗܒ، ܡܡܛܝܬ ܠܗ ܡܚܕܝܐ طريقة ܕܢܘܟܬܐ ܕܝܬ ܒܐܡܪܗ، ܐܢܬ ܡܘܢܬܝܬ. ܐܗܐ ܡܥܢܝܐ ܝܠܗ ܚܕ ܐܝܟܐ ܝܠܗ. المصداقية ܐܚܘܢܘ̈ܬܝ ܓܘ عمل ܟܐ ܡܫܪܝܐ ܡܢ مصداقية الذات. Okay. ܟܠܢ ܒܥܝܬ ܟܠܢ، ܠܝܬ مشكلة. مصداقية ܝܠܗ ܓܘ ذات. ܡܫܪܢ ܡܢ ܓܢܝ، ܡܘܕܝ ܐܝܬܠܝ ܟܠܢ ܩܡ ܢܘܪܐ، ܡܘܕܝ ܐܝܬܠܝ ܗܕܟܐ، ܡܘܕܝ ܐܝܬܠܝ ܗܕܟܐ. ܟܡܐ ܡܨܢ ܡܢ ܕܐܢܝ ܕܠܐ ܝܢܐ ܒܠܒܝ ܫܩܠܢ ܠܗ، ܟܡܐ ܡܨܢ ܡܢܕܝܢ̈ܐ ܐܚܪ̈ܢܐ ܫܩܠܢ ܝܘܬܪܢܐ ܡܢܗ. ܗܕܟܐ ܒܬ ܚܙܝ ܠܝ ܐܚܪܢܐ ܗܝ ܥܕܢܐ ܒܚܕ ܐܘܪܚܐ ܒܘܫ ܨܦܝܝ ܡܢ ܕܝܢ ܗܘܐ ܩܕܡ ܥܕܢܐ. ܐܢܐ ܗܠܒܬ ܐܢ ܝܕܥܝܬܘܢ ܐܢܐ ܥܒܝܕܢ ܗܘܐ flash. ܘܝܕܥ ܠܝ ܬܘܩܢܢ ܠܐ ܝܢܐ ܨܦܝܝ، ܠܐ ܗܘܝܐ. ܘܟܬܝܒܐ ܠܝ ܓܘ ܬܪܝ ورق ܘܗܠ ܐܕܝܐ ܦܠܓܐ ܕورق ܠܐ ܝܢ ܦܘܪܩܐ. ܕܥܪܢ ܚܕܐ ܓܗܐ ܐܚܪܬܐ ܐܠ ܕܡܠܘܐܐ ܕܝܘܕܥܢ. ܥܡ ܝܘܕܥܐ ܕܐܚܪ̈ܢܐ. ܐܚܢܝ ܐܝܓܗ ܕܚܕܐ ܐܘܡܬܐ ܙܥܘܪܬܐ ܝܘܚ. ܚܘܫ ܥܒܕܚ اعتراف. ܚܕܐ ܐܘܡܬܐ ܙܥܘܪܬܐ ܓܘ ܚܕܐ ܐܘܡܬܐ ܓܘܪܬܐ. ܓܘ ܐܘܡܘܬ̈ܐ ܐܚܪ̈ܢܐ ܒܚܝܐ ܝܘܚ. ܐܝܐ ܐܘܡܬܐ ܙܥܘܪܬܐ ܠܐ ܗܘܝܐ ܡܚܝܐ ܨܕܪܐ ܠܨܕܪܐ ܡܢ ܐܘܡܘܬ̈ܐ ܐܚܪ̈ܢܐ. ܐܝܐ ܐܘܡܬܐ ܙܥܘܪܬܐ ܡܨܝܐ ܝܠܗ ܕܚܙܝܐ ܠܗ ܫܘܦܗ ܒܚܕ ܦܨܠܐ ܗܘ مؤثر ܩܐ ܐܚܪ̈ܢܐ. ܐܕܝܘܡ ܡܢܕܝ ܡܚܟܘܝܐ ܝܢܐ ܡܢ ܚܕ ܚܒܪܐ، ܐܡܪܢ ܗܘܐ ܪܒܐ ܓܗ̈ܐ ܐܚܢܝ ܪܩܕܐ ܟܐ ܡܚܙܚ ܠܗ، ܪܩܕܢ ܟܡܐ ܝܠܗ ܣܘܕܢܐ، ܠܒܫܬܢ ܟܡܐ ܝܠܗ ܣܘܕܢܬܐ. ܐܝܢܐ ܒܣ خنجر ܘܣܝܦܐ ܡܪܡܚ. ܣܝܦܐ ܘخنجر ܠܐ ܥܒܪ الجمالية ܕܐܪܥܐ. ܒܣܝܡܐ ܪܒܐ ܩܐ ܡܝܩܪܐ ܢܕܪ ܡܘܫܐ ܩܐ ܡܩܪܒܬܐ ܠܕܐܗܐ ܡܠܘܐܐ، ܘܗܡܘܢܐ ܝܘܢ ܐܢܬ ܗܝܪܬ ܗܘܐ ܒܘܫ ܙܘܕܐ ܕܐܟܝ ܡܨܬ ܡܩܪܒܬ ܠܗ ܡܠܘܐܘܟ ܓܘ ܕܗܝ ܥܕܢܐ ܬܚܘܒܬܐ. ܣܒܒ ܡܠܘܐܐ ܝܠܗ ܡܐܟ ܐܡܪܚ ܡܐܟ ܕܗܝ ܐܪܥܐ ܕܗܘܝܐ ܨܝܬܐ ܠܡܝܐ، ܝܥܢܝ ܡܠܘܐܐ ܕܠܝܬ ܕܪܝܫܝ، ܦܐ ܒܗܘܝܐ ܝܠܗ ܟܣ ܗܕܟܐ ܦܪܨܘܦܐ ܚܕ ܦܘܪܣܬ ܩܕ ܡܘܕܝ، ܩܕ ܟܠܗ ܐܢܐ ܡܠܘܐܐ ܕܠܝܬ ܕܪܝܫܐ ܒܫܢ̈ܐ ܕܫܢܢ̈ܐ، ܩܕ ܪܫ ܠܗ ܓܘ 20 دقيقة، ܦܐ ܐܠܗܐ ܡܗܝܪܘܟܘܢ. ܗܘܝܬܘ ܒܣܝܡܐ ܪܒܐ. ܩܒܠܬܐ ܫܝܢܐ ܩܐ ܟܠܗ ܐܪ̈ܚܐ ܫܘܬܦܢ̈ܐ، ܒܦܪܝܫܘܬܐ ܩܐ ܡܝܩܪܐ ܟܠܕܘ ܪܡܙܝ ܐܘܓܢܐ، ܡܕܒܪܢܐ ܓܘܢܝܐ ܕܡܕܒܪܢܘܬܐ ܕܐܡܢܐ ܘܡܪܕܘܬܐ ܣܘܪܝܝܬܐ. ܪܒܐ ܒܫܝܢܐ ܝܬܘܢ ܐܬܝܐ. ܗܡܘܢܐ ܝܘܢ ܐܢܐ ܡܠܘܐ̈ܐ ܕܩܡ ܡܩܪܒܝ ܠܗܘܢ ܐܢܐ ܬܪܝ ܡܝܩܪ̈ܐ ܒܬ ܦܬܚܝ ܢܝ ܪܒܐ ܒܘܩܪ̈ܐ ܡܢ ܓܒܐ ܕܟܠܢ، ܐܝܢܐ ܐܢܐ ܠܐ ܒܩܪܢ ܗܕܝܐ، ܒܬ ܝܗܒܢ ܦܘܪܣܬ ܩܐ ܕܝܘܟܘܢ ܣܒܒ ܒܘܩܪ̈ܐ ܒܬ ܫܒܩܢ ܩܐܠܘܟܘܢ، ܥܕܢܐ ܕܐܝܬ ܠܝ ܐܢܐ ܚܕ ܓܪܝܕܐ ܕܒܘܩܪ̈ܐ. ܩܕܡܬܘܟܘܢ ܒܪܝܟܬܐ، ܒܫܝܢܐ ܐܬܐ ܠܘܟܘܢ. ܬܘܕܝ ܩܐ ܬܪܘܢܬܐ ܕܡܩܪܒܢ̈ܐ ܘܩܐ ܕܝܘܟ. ܐܢܐ ܒܣ ܐܚܟܝ ܒܝܗܒܢ ܚܕ ܥܝܪܢܘܬܐ، ملاحظة، ܠܡܠܘܐܐ ܕܩܡ ܐܡܪ ܠܗ حاكم ܐܙܕ ܬܡܠ. ܗܪ ܒܬܢܝܚ. ܠܐ، ܐܚܢܝ ܝܕܥܚ ܡܘ ܝܘܚ ܥܒܕܐ. ܠܐ ܝܘܚ ܥܒܕܐ احتفاء ܒܢܦܩܬܐ ܕܡܢܝܢܐ ܩܕܡܝܐ، ܝܢ ܡܙܝܘܚܐ ܒܢܦܩܬܐ ܕܡܢܝܢܐ ܩܕܡܝܐ ܕܙܗܪܝܪ̈ܐ ܕܒܗܪܐ. ܐܚܢܢ ܡܙܝܘܚܐ ܝܘܚ، ܥܒܕܚ ܥܒܕܐ ܐܘܡܬܢܝܐ ܓܠܝܘܢܝܐ ܒܥܐܕܐ ܕܓܠܝܘܢܘܬܐ ܐܬܘܪܝܬܐ ܝܢ ܣܘܪܝܝܬܐ، ܕܝܠܗ ܡܘܕܒܩܐ ܡܢ ܢܦܩܬܐ ܕܡܢܝܢܐ ܩܕܡܝܐ ܕܙܗܪܝܪ̈ܐ ܕܒܗܪܐ. ܝܥܢܝ ܠܐ ܐܚܢܢ ܐܘܚ ܐܬܝܐ ܠܐܟܐ ܡܪܐ ܩܐ ܓܢܢ ܡܘ ܝܘܚ ܐܬܝܐ. ܐܝ ܠܐ ܝܠܗ ܫܦܝܪܬܐ ܘܠܐ ܝܠܗ ܩܒܝܠܬܐ، ܝܥܢܝ ܣܒܒ ܐܚܢܝ ܝܕܥܐ ܝܘܚ ܡܘ ܝܘܚ ܥܒܕܐ ܘܩܐ ܡܘܕܝ ܝܘܚ ܥܒܕܐ، ܝܥܢܝ. ܕܘܙ ܦܝܫܐ ܝܠܗ ܡܓܘܒܝܐ ܢܦܩܬܐ ܕܡܢܝܢܐ ܩܕܡܝܐ ܕܙܗܪܝܪ̈ܐ ܕܒܗܪܐ ܐܝܟ ܥܐܕܐ ܕܓܠܝܘܢܘܬܐ ܐܬܘܪܝܬܐ ܝܢ ܣܘܪܝܝܬܐ. ܦܐ ܐܚܢܝ ܒܝܕܥܝܐ ܝܘܚ ܡܘ ܝܘܚ ܥܒܕܐ، ܗܘ ܠܐ ܝܠܗ ܕܝܗ ܡܘܕܝ ܝܠܗ ܐܡܝܪܐ، ܝܥܢܝ. ܒܝܕܥܝܐ ܕܐܟܝ. ܒܣ ܩܐ ܝܕܥܬܐ ܕܟܢܫܐ ܘܬܘܕܝ. ܬܟܠܐ ܕܐܗܐ ܓܘܘܒ ܡܛܐ ܒܝܕ ܡܝܩܪܐ ܢܕܪ ܡܘܫܐ، ܗܘ ܕܝܠܗ ܗܕܡܐ ܕܬܚܒܪܬܐ ܕܓܠܝܘܢܪ̈ܐ ܕܟܘܪܕܣܬܢ، ܘܒܬ ܗܘܐ ܠܘܟܘܢ ܗܡܘܢܐ ܚܕ ܥܕܢܐ ܪܘܝܚܬܐ ܩܕ ܕܪܫܝܬܘܢ ܓܘ ܕܐܗܐ ܡܠܘܐܐ. ܠܐ ܝܠܗ ܣܢܝܩܬܐ ܕܪܒܐ ܟܠܚ ܟܣܠܗ، ܐܙܠܚ ܠܡܝܩܪܐ ܘܝܠܝܡ ܬܝܘܕܘܪ، ܦܩܕ. ܐܦ ܐܢܐ ܪܒܝ ܗܘܝ ܒܣܝܡܐ ܪܒܐ ܬܪܘܝ ܪܒܝܢ̈ܐ، ܚܕ ܡܠܘܐܐ ܪܒܐ ܪܒܐ ܒܣܝܡܐ ܘܪܒܐ ܛܝܡܢܐ ܘܩܐ حالة ܕܓܠܝܘܢܝܘܬܐ ܕܝܢ ܗܘܐ ܠܗ. ܐܢܐ ܗܪ ܐܝܟ ܪܒܝ ܓܘܢܝ، ܗܪ ܝܗܘܐ نفس ܕܦܘܢܝܐ ܝܗܘܐ ܩܐܠܘܟ بالنيابة عن حاكم ܐܙܕ. ܝܥܢܝ حاكم ܐܙܕ ܪܒܐ ܨܦܝܝ ܝܕܥ ܐܚܢܝ ܡܢܝ ܝܘܚ. ܐܢ ܗܘ ܠܐ ܝܕܥ ܐܚܢܝ ܡܢܝ ܝܘܚ، ܐܚܢܝ ܝܕܥܚ ܨܦܝܝ ܡܢܝ ܝܘܚ. ܐܚܢܝ ܝܘܚ ܒܢܘܢ̈ܐ ܕܐܝ ܐܘܡܬܐ، ܝܘܚ ܐܬܘܪ̈ܝܐ، ܝܘܚ ܐܫܘܪ̈ܝܐ، ܝܘܚ ܣܘܪ̈ܝܝܐ، ܝܘܚ ܣܘܪܝܘ، ܝܘܚ ܣܘܪ̈ܝܐ، ܟܠ ܡܢܕܝ ܕܩܪܝ ܠܢ ܐܚܢܝ ܒܢܘܢ̈ܐ ܕܐܝ ܐܘܡܬܐ ܐܚܢܝ ܝܕܥܚ ܡܢܝ ܝܘܚ. ܟܠ ܐܢܐ ܫܡܢ̈ܐ ܝܠܗ ܕܝܢ، ܐܝܬܠܢ ܐܝܩܪܐ ܩܐ ܕܝܗ. ܪܒܝ ܟܠܕܘ ܝܠܗ ܡܕܒܪܢܐ ܡܪܕܘܬܐ ܣܘܪܝܝܬܐ، ܐܚܢܝ ܝܘܚ ܩܢܛܪܘܢ ܡܪܕܘܬܢܝܐ ܐܫܘܪܝܐ، ܪܒܝ ܝܠܗ ܚܠܦ ܪܫܐ ܕܚܘܝܕܐ ܕܣܦܪ̈ܐ ܣܝܡ̈ܐ ܣܘܪ̈ܝܝܐ، ܐܝܬܠܢ ܒܢܘܢ̈ܐ ܕܐܘܡܬܢ ܡܢ ܥܕܬܐ ܟܠܕܝܬܐ، ܟܠܗ ܝܠܗ ܒܢܘܢ̈ܐ ܕܐܘܡܬܢ. ܐܢܐ ܫܡܢ̈ܐ ܝܠܗ ܕܝܢ ܘܐܚܢܝ ܠܐ ܝܘܚ ܚܝܦܘ ܠܐ ܢܚܦܚ. ܫܡܢ ܝܠܗ ܐܫܘܪܝܐ، ܒܩܪܝ ܠܗ ܓܢܢ ܐܫܘܪܝܐ. ܪܒܝ ܝܠܗ ܣܘܪܝܝܐ، ܒܩܪܝ ܠܗ ܣܘܪܝܝܐ، ܪܫ ܪܫܢ ܡܬܒܚ ܠܗ. ܠܝܬܠܢ ܕܪܩܘܒܠܘܬܐ، ܠܝܬܠܢ ܗܝܟ ܚܕ ܣܘܪܛܐ ܣܡܘܩܐ ܠܐܢܐ ܫܡܢ̈ܐ. ܐܢܐ ܟܠܗ ܝܠܗ ܒܢܘܢ̈ܐ ܕܐܘܡܬܢ، ܐܚܢܝ ܪܒܐ ܨܦܝܝ ܝܕܥܚ ܐܚܢܝ ܒܢܘܢ̈ܐ ܕܐܝ ܐܘܡܬܐ ܝܘܚ. ܐܢ حاكم ܐܙܕ ܠܐ ܝܕܥ ܡܢܝ ܝܘܚ ܐܚܢܝ، ܐܚܢܝ ܪܒܐ ܨܦܝܝ ܝܕܥܚ ܡܢܝ ܝܘܚ. ܐܢ ܡܫܬܐܠܢ̈ܐ ܘܚܘܠܢ̈ܐ ܕحاكم ܐܙܕ ܠܐ ܝܕܥܝ ܐܚܢܝ ܡܢܝ ܝܘܚ، ܐܚܢܝ ܪܒܐ ܨܦܝܝ ܝܕܥܚ ܡܢܝ ܝܘܚ ܪܒܝ. ܐܝܐ ܚܕ. ܘܕܬܪܝ ܗܘܠܐ ܩܐ ܡܢܕܝ ܗܘܐ ܟܬܝܒܬܐ، الذكرى 175 لعيد الصحافة الآشورية. ܥܐܕܐ، ܥܐܕܐ ܝܠܗ، ܥܐܕܐ. ܐܚܢܝ ܠܐ ܝܘܚ ܡܙܝܘܚܐ ܒܙܗܪܝܪܐ ܕܒܗܪܐ. ܐܘܐ ܒܢܘܢ̈ܐ ܕܐܘܡܬܐ ܕܝܢ، ܓܘ ܟܠܗ ܫܬܐܣ̈ܐ، ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ، ܡܣܘܙܓܪܐ ܝܠܗ، ܥܒܝܕܐ ܝܠܗ ܚܕ ܐܘܝܘܬܐ، ܩܕ ܐܗܐ ܝܘܡܐ، 1 ܒܬܫܪܝܢ ܬܪܝܢܐ، ܩܕ ܗܘܐ ܥܐܕܐ ܕܓܠܝܘܢܝܘܬܐ ܐܬܘܪܝܬܐ، ܐܫܘܪܝܬܐ، ܣܘܪܝܝܬܐ، ܡܘܕܝ ܩܪܝ ܠܗ ܟܠ ܚܕ ܐܝܟ ܫܬܐܣܬܐ ܕܒܣܡܐ ܠܗ ܗܕܟ ܩܪܝ ܠܗ ܪܒܝ. ܐܝ ܝܠܗ ܐܓܪܬܐ ܩܐ ܕܝܝ ܓܪܓ ܡܡܛܝ ܠܗ، ܒܣ ܐܢܐ ܬܡܠ ܐܬܝ ܩܡ ܒܩܪܬ ܠܝ ܩܡܘ ܠܐ ܝܬ ܒܝܗܒܐ ܦܘܢܝܐ. ܐܢ ܠܐ ܩܡ ܝܗܒܠ ܦܘܢܝܐ ܗܪ ܗܘ ܝܗܘܐ ܒܘܫ ܦܘܢܝܐ ܒܘܫ ܓܘܪܐ ܩܐ ܕܝܝ ܐܘܐ. ܐܚܢܝ ܝܕܥܚ ܡܘܚܒ̈ܝ ܪܒܝ. ܗܘܝܬܘܢ ܒܣܝܡ̈ܐ ܪܒܐ. ممكن ܗܘܐ ܐܗܐ ܝܘܡܐ ܒܕܓܠܝܘܢܪܘܬܐ ܣܘܪܝܝܬܐ، ܚܕ ܚܫܘܠܐ ܐܬܘܪܝܬܐ، ܚܕ ܚܫܘܠܐ ܐܫܘܪܝܬܐ، ܒܣ ܒܐܡܪܐ ܝܠܗ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܟܬܝܒܬܐ ܝܠܗ ܠܐܟܐ، ܝܗܘܐ ܝܘܡܐ ܕܙܝܚܬܐ ܒܦܘܪܣܐ ܕܓܠܝܘܢܪܘܬܐ ܐܫܘܪܝܬܐ. ܐܝܢܐ ܐܗܐ ܒܘܩܪܐ ܩܡ ܒܩܪܗ ܘܐܗܐ ܝܗܘܐ ܓܘܘܒ ܕܝܗ. ܡܢܕܪܫ ܒܐܡܪܚ ܩܐ ܡܝܩܪܐ ܢܕܪ، ܐܗܐ ܒܬ ܗܘܝܐ ܝܥܢܝ ܡܫܬܐܠܢ ܦܩܠܘܟ ܡܡܛܬ ܠܗ ܩܐܠܗ. ܐܙܠܚ ܩܐ ܡܝܩܪܬܐ ܡܪܝܡ ܫܡܘܐܝܠ، ܐܝ ܡܘܕܝ ܬܚܡܢܬܐ ܐܝܬܠܗ. ܦܩܕ. ܫܠܡܐ ܠܘܟܘܢ ܟܠܘܟܘܢ. ܗܠܒܬ ܕܘܙܘܬܐ ܐܢܐ ܠܐ ܝܘܢ ܟܬܝܒܬܐ ܒܘܬ ܕܐܘ ܡܠܘܐܐ ܕܫܡܐ ܘܕܩܡ ܐܡܪ ܗܘܐ ܠܗ ܡܝܩܪܐ ܕܝܗܘܐ ܐܬܝܐ ܡܢ، ܗܐ، حاكم ܐܙܕ. ܐܝܢܐ ܒܚܫܒܬܝ ܝܠܗ ܪܒܐ ܐܢܢܩܝܬܐ ܩܕ ܐܘܐ ܡܠܘܐܐ ܠܐ ܗܡܠܚ ܠܗ ܘܠܐ ܫܩܠܚ ܠܗ ܗܕܟܐ، ܡܢ ܣܒܒ ܝܠܗ ܡܠܘܐܐ ܪܒܐ ܓܘܪܐ ܓܘ ܐܘܡܬܐ ܕܝܢ، ܠܐ ܒܣ ܟܣܠܐ ܕܢܘܟܪ̈ܝܐ، ܘܢܘܟܪ̈ܝܐ ܝܠܗ ܡܦܠܘܚܐ ܠܗ ܕܪܩܘܒܠ ܕܝܢ، ܠܐ ܒܣ ܐܢܝ ܫܡܢ̈ܐ. ܐܝܢܐ ܐܕܝܐ ܐܢܐ ܠܐ ܥܒܪܢ ܓܘ ܕܗܘ ܡܠܘܐܐ. ܒܘܩܪܝ ܝܠܗ ܡܢ ܡܝܩܪܐ ܢܕܪ ܩܕ ܡܕܟܪܘܟ ܓܘ، ܐܝܬ ܗܘܐ ܠܢ ܙܘܕܐ ܠ170، ܝܗܘܐ 178 ܓܠܝܘܢܪ̈ܐ ܝܗܘܐ ܡܢ ܐܘܡܬܐ ܕܝܢ ܓܘ، بالضبط. ܝܒܢ ܡܢܘܟ ܦܪܡܝܢ ܩܕ ܐܢܝ ܐܝܢܝ ܫܢܬܐ ܝܗܘܐ، ܐܢ ܒܣܡܐ ܠܘܟ، ܘܩܕ ܦܠܛܐ ܕܦܘܠܚܢܐ ܕܐܢܝ ܐܝܟܐ ܝܠܗ ܡܘܒܝܢܐ، ܡܘܕܝ ܡܥܒܕܢܘܬܐ ܝܠܗ ܥܒܝܕܐ ܐܠ ܟܢܘܫܝܐ ܐܫܘܪܝܐ. ܘܡܢܕܝ ܐܚܪܢܐ، ܩܕ ܐܝܓܗ ܕܗܕܟܐ ܡܢܝܢܐ ܝܠܗ ܗܘܝܐ ܓܘ ܚܕ ܫܘܦܐ ܝܠܗ ܚܫܝܒܐ ܠܚܕܐ ܐܘܡܬܐ ܐܚܪܬܐ. ܕܐܟܝ ܝܘܚ ܐܚܢܝ ܡܙܒܘܛܐ ܡܢܕܝܢ̈ܐ ܕܝܢ. ܘܡܕܟܪܘܟ ܐܝ ܐܚܪܬܐ ܩܕ ܝܠܗ ܪܒܐ ܐܢܢܩܝܬܐ ܩܕ إعلامي ܗܘܐ مهني وإعلام ܗܘܐ، ܕܐܟܝ ܕܐܡܪܚ، موثقة، ܗܘܐ ܠܕܐܢ ܫܘܝܐ، ܩܕ ܝܠܗ ܕܐܟܝ ܕܐܡܪܚ ܠܗ ܐܝܟ ܕدكتور ܡܪܠܝܢ ܐܡܝܪܗ، ܝܠܗ إعلام تقليدي، ܠܐ ܐܝܟ ܕܐܘܐ إعلام ܐܚܪܢܐ ܕܝܠܗ ܦܠܛܐ ܓܘ social media ܡܚܟܘܝܐ. ܐܕܝܐ ܐܢ ܒܣܡܐ ܠܘܟ، ܐܢܬ ܒܪܥܝܢܘܟ، ܐܝܢܝ ܝܘܕܥܬܐ ܐܘܡܬܐ ܕܝܢ ܝܠܗ ܒܘܫ ܚܝܠܢܐ ܘܒܘܫ ܡܡܛܩܢܐ ܩܠܐ؟ ܚܕ إعلام ܝܠܗ مهني ܘܓܘܓܐ بكل مهنية، ܐܝܢܐ ܝܠܗ مسير ܘܝܠܗ ܟܬܡܐ ܩܠܐ ܕܐܘܡܬܐ ܕܝܢ، ܐܝܓܗ ܕܝܠܗ ܗܘܝܐ ܚܕ ܓܕܫܐ، ܝܢ ܚܕ ܦܨܠܐ ܕܦܪܣܬܐ ܝܠܗ ܡܚܙܘܝܐ ܝܠܗ ܐܝܟ ܕܝܠܗ ܗܘܝܐ ܓܕܫܐ، ܕܠܐ ܡܫܦܪܬܐ، ܕܠܐ ܡܫܚܠܦܬܐ، ܘܕܠܐ ܡܚܙܝܬܐ ܕܗܝܟ ܚܕ ܡܢܕܝ ܐܚܪܢܐ ܠܐ ܝܠܗ ܕܘܙ. ܒܣܝܡܐ. ܒܣܝܡܬܐ ܪܒܐ ܡܝܩܪܬܐ ܡܪܝܡ. ܫܩܠܚ ܠܗ ܟܠܗ ܒܘܩܪ̈ܐ ܚܕ ܒܚܕ، ܚܪܬܐ ܒܝܗܒܚ ܦܘܪܣܬ ܩܐ ܓܘܘܒ. ܕܐܟܝ ܝܬܘܢ ܡܚܫܘܚܐ؟ ܐܘܟܝ. ܒܬ ܫܢܚ ܠܡܝܩܪܬܐ ܚܢܢ ܐܒܝܫܐ، ܦܩܕ. ܒܣܝܡܐ ܪܒܝ ܐܟܕ، ܪܒܝ ܦܪܝܕ، ܠܕܐܢ ܐܡܪܚ ܢܘܩܙ̈ܐ ܝܢ ܚܕܟܡܐ محاور ܪܒܐ ܐܢܢܩܝ̈ܐ، ܝܥܢܝ، ܐܕܝܘܡ ܝܘܡܐ ܓܘ ܓܓܠܐ ܕܓܠܝܘܢܘܬܐ. ܪܒܝ ܦܪܝܕ، ܒܘܩܪܐ، ܝܥܢܝ، ܝܗܘܐ ܒܘܫ ܙܘܕܐ ܡܘܕܟܪܘܟ الصحافة الإلكترونية، ܝܥܢܝ ܐܡܪܚ ܠܗ النشر الإلكتروني، ممكن ܒܠܟܐ ܕܠܐ ܡܨܚ ܐܡܪܚ، ܝܥܢܝ ܠܝܬ ܠܗ ܐܢ مواصفات الصحافة المهنية. النشر الإلكتروني ܢܘܝܐ ܡܘܚܙܐ ܠܘܟ ܩܕ ܐܝܬ ܠܗ ܪܒܐ تأثير، ܝܥܢܝ، ܓܘ ܚܡܝܬܐ ܕܝܪܬܘܬܢ، ܬܫܥܝܬܢ، ܠܫܢܢ. ܗܡܫܐ ܪܒܐ ܓܕ ܡܝܚ ܒܣ ܕنشر الإلكتروني ܝܢ الصحافة الإلكترونية، ܗܡܫܐ ܐܝܬܢ إيجابيات، ܐܝܬܢ سلبيات. ܘسلبيات ܗܡܫܐ ܒܠܟܐ ܪܒܐ ܒܘܫ ܙܘܕܐ ܗܘܝ ܚܕ ܚܕ ܓܗ̈ܐ. ܝܥܢܝ حسب وجهة نظر الباحث أو ܐܘ ܕܝܠܗ ܡܩܪܘܒܐ ܠܢ ܐܘ ܡܠܘܐܐ. ܐܢ سلبيات ܪܒܝ، ܡܘܕܝ ܝܠܗ حل ܕܝܗ؟ ܝܥܢܝ ܐܝܟ ܕܝܘܚ ܒܐܡܪܐ ܪܚܩܬܐ ܕشباب ܕܝܢ ܡܢ ܟܬܒܬܐ، ܡܢ، ܐܡܪܚ ܠܝ ܫܘܬܦܬܐ ܓܘ ܟܠܗ ܕܐܢܐ مؤسسات إعلامية، ܓܘ صحافة الإلكترونية، ܓܘ إذاعة، ܓܘ تلفزيون، ܓܘ ܟܠܗ ܡܨܥܬ ܕܝܘܕܥܐ. ܕܝܠܢܐܝܬ ܓܘ صحافة الإلكترونية ܣܒܒ ܝܠܗ ܪܒܐ ܐܢܢܩܝܬܐ. ܗܡܫܐ ܒܐܡܪܚ شباب ܕܝܢ ܪܚܩܐ ܝܠܗ، ܠܐ ܝܠܗ ܟܬܒܐ، ܠܐ ܝܠܗ ܗܘܝܐ، ܐܡܪܚ ܠܝ على الأقل بالمستوى الأدنى من المهنية ܓܘ ܟܬܒܝܬ̈ܐ. ܦܐ ܐܢܐ ܒܚܫܒܬܝ ܝܠܗ ܡܫܬܐܠܢܘܬܐ ܕمؤسسات، ܝܥܢܝ ܠܝܬܠܢ ܚܕ ܚܘܪܙܐ يوجه ܐܢܐ شباب، ܐܢ ܝܠܗ ܒܐܘܪܚܐ ܕܡܕܪܫܝܬܐ، ܐܢ ܝܠܗ ܗܕܡܐ ܕܐܢ ܫܘܬܐܣ̈ܐ، ܓܠܝܛܢ ܪܥܝܢܘܟܘܢ، ܝܥܢܝ إنه ܠܐ ܓܪܓ ܗܘܐ ܠܢ ܚܕ ܚܘܪܙܐ ܩܐ توجه ܠܕܐܝܐ فئات، وخصوصاً ܡܕܟܘܪܚ الشباب. بالنسبة ܠܪܒܝ نادر، ܡܘܕܟܪܘܟ ܩܕ ܐܝܐ ܒܨܝܪܘܬܐ ܕܗܘܐ ܠܗ ܓܘ ܡܢܝܢܐ ܕإعلاميين ܕܝܢ ܓܘ نقابة، ܘܗܠܒܬ أكيد ܝܥܢܝ سبب ܝܠܗ ܐܝܐ هجرة ܘܦܠܛܬܐ ܒܕܪ ܕܐܬܪܐ. ܝܥܢܝ ܐܘ ܡܢܕܝ ܝܠܗ واقع ܗܕܝܐ، ܦܠܛ ܠܗܘܢ ܒܕܪ ܕܐܬܪܐ، ܐܝܢܐ ܟܡܐ ܐܝܬܢ تواصل ܡܢܝܗܝ؟ ܝܥܢܝ ܐܝܟ نقابة، ܐܝܟ مؤسسات، ܟܡܐ ܐܝܬ تواصل ܡܢ ܕܐܢ إعلاميين ܕܝܠܗ ܦܠܛܐ، ܝܥܢܝ ܩܡܘ ܠܐ ܗܘܝ ܗܪ ܐܡܝܢܝ̈ܐ ܡܢ ܓܓܠܐ ܕܝܘܕܥܐ ܓܘ ܐܬܪܐ ܝܢ ܗܪ ܬܡܐ ܓܘ ܓܠܘܬܐ؟ ܐܘܦܢ ܠܐ ܡܨܝ ܗܠܒܬ ܗܪ ܠܐ ܡܨܝ ܒܬܪ ܦܠܛܬܝܗܝ ܗܘܝ أعضاء ܓܘ نقابة، ܐܝܢܐ ممكن ܝܠܗ ܗܘܝ على تواصل ܡܢ ܗܪ ܓܘ ܕܐܢ مؤسسات ܕܦܠܚܝ ܗܘܘ ܓܘܗ ܡܢ ܩܕܡ ܕܦܠܛܝ ܗܘܘ. ܒܣܝܡܐ ܪܒܝ. ܒܣܡܬܐ ܪܒܐ ܝܩܪܬܐ ܚܢܢ ܩܐ ܕܐܗܐ مداخلة. ܒܬ ܡܫܢܚ ܠܡܝܩܪܐ دكتور ܥܒܕܝܫܘܥ ܡܠܟܘ ܐܫܝܬܐ. ܦܩܕ. ܫܠܡܐ ܠܘܟܘܢ ܟܠܘܟܘܢ. ܫܝܢܐ ܛܒܬܐ. ܚܝܝܬܘܢ ܬܠܬܐ ܚܝܚ ܕܐܡܪܚ ܙܗܪܝܪ̈ܐ، ܙܗܪܝܪ̈ܐ ܕܒܗܪܐ ܘܝܘܠܦܢܐ. ܠܐ ܢܟܦܚ ܒܙܗܪܝܪ̈ܐ ܐܚܢܢ، ܚܝܢ ܟܠܗ ܙܗܪܝܪ̈ܐ ܝܠܗ، ܘܝܘܠܦܢܢ ܡܢ ܕܥܒܪ ܘܗܠ ܐܕܝܘܡ ܒܗܪܐ ܝܠܗ. ܐܢ ܠܐ ܗܘܐ ܒܗܪܐ، ܝܥܢܝ ܐܘܚ ܓܘܓܐ ܒܚܫܟܐ. ܗܝܓܗ ܡܢܝ ܡܨܘܬ ܠܗ ܒܣ ܒܗܪܐ ܘܠܐ ܡܨܘܬ ܠܗ ܘܕܐܟܝ ܗܘܐ ܠܗ ܘܕܐܟܝ ܠܐ ܗܘܐ ܠܗ، ܐܡܘܢ ܫܘܠܐ ܕܐܘܢ ܝܠܗ. ܒܘܩܪܝ ܝܠܗ ܩܐ ܟܠܢ ܕܝܘܚ ܠܐܟܐ ܘܐܦܢ ܐܕܝܘܡ ܠܐ ܝܠܗ ܚܕ ܬܡܐ ܠܐܟܐ ܗܘܐ. ܐܝܟܐ ܝܗܘܐ ܘܛܢܢ̈ܢ ܘܚܠܬܐ ܕܚܕ ܡܢܕܝܢ ܚܦܝܛܘܬܢ ܐܝܡܢ ܕܗܘ ܦܪܨܘܦܐ ܩܝܡ ܠܗ ܠܐܟܐ ܐܝܟ ܐܪܚܐ ܘܗܘܐ ܠܗ ܗܘ ܡܡܠܠܐ ܘܦܝܨ ܡܢ ܐܦ ܚܕ ܡܢܘܟܘܢ ܠܐ ܐܬܐ ܠܗ. ܐܢܐ شاعر ܝܘܢ ܕܐܡܪܢ ܦܝܨ، ܠܐ ܐܡܪܢ ܚܕ ܡܢܕܝ ܐܚܪܢܐ. ܐܦ ܚܕ ܡܢܘܟܘܢ ܠܐ ܐܡܝܪܗ ܐܣܚܘܠܡ ܟܠܝ، ܠܐ ܝܠܗ ܐܚܟܝ ܕܚܫܝܒ ܠܗ. ܦܪܩ ܠܢ ܡܢ ܕܐܝܐ ܘجواب ܩܐ ܟܠܢ ܝܠܗ. ܐܦ ܩܠܝ ܐܢܐ ܩܕܡܝܐ. يمكن ܐܢܐ ܐܡܝܪܝ ܚܕ إشارة ܙܥܘܪܐ، ܒܣܒܒ ܗܘ ܡܨܘܬܐ ܝܗܘܐ ܣܘܪܢܝ، ܐܢܐ ܣܘܪܢܝ ܠܐ ܦܪܡܢܗ. ܐܝܐ ܕܬܪܬܝ، ܐܝܐ ܩܨܬ ܫܡܢ̈ܐ ܘܡܐ ܫܡܢ̈ܐ ܘܐܝܐ ܠܐ ܝܠܗ ܗܕܟܐ. ܐܚܢܢ ܝܘܚ ܚܕܐ ܐܘܡܬܐ ܘܠܐ ܝܘܚ ܣܢܝܩܐ ܡܚܝܕܚ، ܘܩܡ ܬܪܝ ܬܠܬܐ ܝܘܡܢ̈ܐ ܗܪ ܐܡܝܪ ܗܘܐ ܠܝ ܩܐ ܚܕ ܪܫ ܓܒܐ ܠܐܟܐ، ܐܡܝܪܝ ܚܫܚܬܐ ܝܠܗ ܐܚܢܝ ܕܗܘܐ ܠܢ ܐܕܝܘܡ ܓܘ ܕܐܢܐ ܓܘܒܝ̈ܐ ܚܕ عنوان، ܚܕ ܫܡܐ، الائتلاف المسيحي. ܩܡܘ ܟܡܐ مسيحيات ܐܝܬܠܢ ܩܕ ܟܠܢ ܟܦܫܚ ܠܚܕܕܐ ܘܥܒܕܚ ائتلاف؟ ܐܢ ܓܠܝܢ ܝܠܗ ܘܝܫܘܥ ܡܫܝܚܐ ܝܠܗ ܘܩܝܡܬܐ ܡܪܢܝܬܐ ܝܠܗ ܘܚܝ̈ܐ ܕܥܬܝܕ ܝܠܗ، ܗܘ ائتلاف ܝܠܗ، ܠܐ ܝܘܚ ܣܢܝܩܐ ܠائتلاف. ܐܝܢܐ ܒܪܩܘܒܠ ܕܐܢܐ ܡܢܕܝܢ̈ܐ ܩܕ ܦܠܛܚ ܡܢܗ ܟܠܗ، ܐܢ ܓܠܝܘܢ ܐܢܐ ܚܫܒܢ ܠܐ ܡܕܓܠ. على الأقل ܐܢ ܓܠܝܘܢ. ܠܐ ܝܠܗ ܡܥܢܝܐ ܐܢܐ ܙܕܝܩܐ ܘܐܙܠܢ ܡܨܠܢ ܘܐܙܠܢ ܥܕܬܐ، ܐܝܢܐ ܐܢ ܓܠܝܘܢ ܝܠܗ ܚܕ موروث إنساني، حضاري، فكري، ܕܝܗܘܐ ܡܛܝܬܐ ܒܪܢܫܘܬܐ ܐܠܗ ܟܣ ܕܗܘ شخص ܫܡܗ ܝܫܘܥ ܡܫܝܚܐ. ܗܠ ܐܟܐ. ܒܐܡܪܐ ܝܠܗ ܦܠܛ ܠܗ ܙܪܘܥܐ ܘܙܪܥ ܠܗ. ܐܚܬܘܢ ܟܠܘܟܘܢ ܝܬܘܢ ܙܪܘܥܐ ܘܐܚܘܬܘܟܘܢ ܘܐܚܘܬܘܟܘܢ ܟܠܗ ܥܠܡܐ. ܐܡܪܐ ܙܪܥ ܠܗ ܚܛ̈ܐ ܨܦܝܝ ܩܢܕܗܪܝ. ܩܢܕܗܪ. ܚܕ ܬܪܝ ܚܛ̈ܐ ܙܪܥ ܠܗ ܓܘ ܥܝܪܩ ܐܡܪܝ ܠܗ ܩܢܕܗܪܝ. ܡܪܐ ܦܠܛ ܠܗ ܙܝܘܢܐ ܓܘܗ. ܒܩܘܠܐ ܝܠܗ ܡܪܐ ܐܚܢܢ ܙܠܝܢ ܚܛ̈ܐ يا سيدي يا ܡܪܝ، ܚܙܚ ܦܠܛ ܠܗ ܙܝܘܢܐ. ܗܐ ܐܡܝܪܗ ܟܡܐ ܝܬܘܢ بعقل غشيمܐ ܡܣܟܢ̈ܐ، ܠܐ ܝܬܘܢ ܦܪܡܘܝܐ. ܐܡܝܪܗ ܓܒܪܐ ܕܫܡܢ ܥܒܝܕ ܠܗ ܐܝܐ ܐܝܓܗ ܕܠܝܬ ܗܘܐ ܕܡܝܟܐ. ܐܘܟܝ؟ ܐܢ ܐܚܢܢ ܕܡܝܟܐ ܝܘܚ، ܒܬ ܐܬܐ ܠܢ ܫܡܢ̈ܐ، ܘܒܬ ܐܬܐ ܠܢ ائتلافات، ܘܒܬ ܐܬܐ ܠܢ ܥܕܬ̈ܐ، ܘܒܬ ܐܬܐ ܠܢ فروع وفروع ܘܡܚܪܙܝ ܥܕܬ̈ܐ، ܐܝܟ ܚܙܝܢܐ ܕܫܠܓܡܐ. ܦܪܩ ܠܝ ܡܢ ܕܐܢܐ ܟܠܗ، ܟܠ ܚܕ ܡܢܘܟܘܢ ܦܪܡܝ ܠܗ ܐܝܟ ܕܒܥܐ. ܐܢܐ ܒܥܝܢ ܒܩܪܢ أستاذنا الجليل، ܪܒܝ، ܐܢܐ ܠܐ ܝܕܥܢ، ܚܫܒܢ ܐܟܕ مراد، ܐܢܐ ܗܕܟܐ ܝܠܝܦܐ ܠܗ ܫܡܗ. ܐܝܬ ܗܘܐ ܠܘܟ 180 ܗܕܡ̈ܐ، ܡܢ 180 ܦܝܫ ܠܗ 40، ܐܦܢ 40 ܚܕܬܐ ܝܠܗ ܦܝܫܐ. ܐܝܬ ܚܕ ܕܚܫܚܬܐ، ܚܕ مصطلح، ܕܚܫܚܬܐ ܐܡܪܝ ܠܗ الاستقلال الاقتصادي. ܒܪܢܫܐ ܐܝܓܗ ܕܠܐ ܝܠܗ مستقل اقتصاديا، ܟܐ ܚܙܝܐ ܝܠܗ ܚܕܟܡܐ ܐܘܪ̈ܚܬܐ ܐܢܝܐ، ܙܒܢܢܝܐ، ܕܠܐ for passing the time، ܬܐ ܡܥܒܪܬܐ ܕܥܕܢܐ. ܠܐ ܚܫܒܚ ܐܢܝ ܕܝܗܘܐ ܙܝܠܐ ܠܕܐ نقابة، 180 ܐܢܫ̈ܐ، ܬܪܝ ܝܥܢܝ على حساب ܕܝ ܡܬܒ ܠܗ ܪܫܐ، ܕܦܝܫܝ 180 round figure. ܠܐ ܚܫܒܚ ܐܝܬ ܗܘܐ ܓܘܗ، ܠܐ ܝܗܘܐ ܫܘܠܗ، ܘܠܐ ܝܗܘܐ مهم ܠܗ ܒܘ ܫܘܠܐ. ܙܝܠܐ ܝܠܗ ܚܕܟܡܐ ܥܠܬ̈ܐ ܐܩܠܘܡܝ̈ܐ. ܘܬܐ ܒܣܝܡܐ ܪܒܐ، ܫܩܠ ܠܝ ܥܕܢܐ ܦܚܠܬܐ. ܒܣܝܡܐ ܪܒܐ ܡܝܩܪܐ ܕܟܬܘܪ ܥܒܕܝܫܘܥ ܡܠܟܘ ܩܐ ܕܐܢܝ ܡܢܗܪܝܬ̈ܐ ܪܒܐ ܛܝܡܢ̈ܐ. ܐܕܝܐ ܒܬ ܡܫܢܚ ܠܡܝܩܪܐ ܕܘܝܕ ܗܝܕܘ. ܦܩܕ. ܒܣܝܡܐ ܪܒܐ. ܬܗܢܝܬ̈ܐ ܘܒܪ̈ܟܝܬܐ ܒܝܘܡܐ ܕܓܠܝܢܘܬܐ ܕܐܬܘܪ̈ܝܐ. ܐܢܐ ܠܐ ܒܘܩܪܐ، ܝܠܗ ܒܣ ܡܕܟܪܬܐ. ܨܘܬ ܠܢ ܒܣ ܪܒܐ ܒܓܠܝܢܘܬܐ ܟܠ ܬܚܘܡܐ. ܒܣ ܐܝܟ ܡܢܫܝܐ ܓܠܝܢܘܬܐ ܕܫܒܪ̈ܐ. ܪܒܐ ܣܢܝܩܐ ܝܘܚ، ܝܥܢܝ ܐܚܢܢ ܡܫܪܚ ܡܢ ܫܒܪ̈ܐ. ܟܡܐ ܐܝܬܠܢ ܡܓܠܝܬ̈ܐ ܝܢ ܦܪ̈ܣܝܬܐ ܕܡܡܛܚ ܠܫܒܪ̈ܐ، ܡܢܗܪܚ ܐܠܝܗܝ، ܘܝܥܢܝ ܡܥܒܪܚ ܓܘ ܬܚܡܢܬܐ ܕܝܠ̈ܐ ܙܥܘܪ̈ܐ ܕܫܒܪ̈ܐ، ܕܗܘܐ ܠܗ ܗܕܟ ܚܢܐ، ܚܘܒܐ ܕܝܘܠܦܢܐ ܘܚܘܒܐ، ܝܥܢܝ ܕܠܐ ܡܪܕܘܬܐ، ܝܥܢܝ ܕܥܬܝܕ ܕܝܗܝ، ܣܒܒ ܫܒܪܐ ܝܠܗ ܕܥܬܝܕ ܕܐܘܡܬܐ. ܒܣܝܡܐ ܪܒܐ. ܒܣܝܡܐ. ܒܥܝܢ ܡܕܥܝܢ ܩܐܠܘܟܘܢ ܕܐܟܝ ܡܢܕܝ ܐܚܪܢܐ. ܐܚܢܝ ܠܐ ܥܠ ܫܘܝܐ ܕܐܩܠܝܡ، ܐܚܢܝ ܡܝܩܪܚ ܣܒܒ ܬܚܒܪܬܐ ܕܐܩܠܝܡ ܝܠܗ. ܝܥܢܝ ܗܘܐ ܠܗ مؤيد اللامي ܫܘܕܪܗ برقية تهنئة بمناسبة يوم الصحافة السرياني. تواصل ܥܒܝܕܐ ܝܗܘܐ ܡܢܝ ܩܡ ܐܪܒܥܐ ܚܡܫܐ ܝܘܡܢ̈ܐ. حتى ܐܡܝܪܗ إذا تريد أجي. ܐܢܐ ܬܘܚܡܢܝ ܩܕ ܡܨܝܬܢ ܘܐܝ ܒܠܟܐ ܕܥܒܕܝ ܚܕ ܐܢܐ. ܘܡܝܢ ܚܕ ܓܗܐ ܐܚܪܬܐ. ܠܐܟܐ ܡܝܚ ܠܚܕ ܝܘܡܝܢ ܓܘ ܕܗܘܟ، ܡܝܚ ܓܘ ܐܪܒܝܠ، ܘܚܘܫ ܡܩܪܘ ܚܕ ܡܠܘܐܐ، ܘܝܠ̈ܐ ܕܝܢ ܡܩܪܘܝ ܚܕ ܡܠܘܐܐ ܐܠ ܕܡܪܕܘܬܐ ܣܘܪܝܝܬܐ، ܐܠ ܕܓܠܝܘܢܘܬܐ ܘܕܐܟܝ ܕܒܥܝ. ܘܗܪ ܗܕܟ الاتحاد العام لأدباء العراق. ܐܚܘܢܘ̈ܬܝ، ܐܕܝܐ ܐܚܢܝ ܓܘ ܫܘܝܐ الاتحاد العام، ܐܝܟܐ ܕܐܝܬ ܚܕ ܡܢܕܝ ܐܚܢܝ موجودين ܝܘܚ. ܝܥܢܝ ܐܢܐ ܗܡܙܡܝܬ̈ܐ ܕܦܝܫܝ ܐܡܝܪܐ ܗܕܟܐ ܘܗܕܟܐ ܠܐ ܪܒܐ ܓܪܓ ܓܘܘܒ ܗܘܐ ܩܐܠܝ، ܠܐ ܩܐܠܝ ܐܢܐ ܡܝܩܪܐ. ܦܩܕ ܓܘܘܒ ܡܝܩܪܬܐ لأنه ܠܝܬ ܠܢ ܥܕܢܐ، ܡܝܩܪܬܐ ܡܪܝܡ ܫܡܘܐܝܠ. ܪܒܐ ܟܪܝܢܐ ܟܣ ܕܐܗܐ ܢܘܩܙܐ ܕܠܗܓܬ. ܡܝܩܪܬܐ ܡܪܝܡ، ܗܠܒܬ، ܡܢܝܢܐ ܕܐܝܬ ܗܘܐ ܠܢ ܝܗܘܐ ܗܝܓܗ ܪܒܐ ܐܝܬ ܗܘܐ ܠܢ ܡܨܥܐ ܕܝܘܕܥܐ. ܕܘܙ بالقياس ܕܐܕܝܘܡ ܝܘܡܐ، ܣܒܒ ܐܢܐ ܗܡܙܘܡܐ ܝܘܢ ܩܡ 20 ܘܟܡܐ ܫܢ̈ܐ، ܠܐ ܝܠܗ؟ ܣܒܒ 98، 99، 2000. ܐܗܐ ܒܪܚܫܐ ܝܠܗ ܩܡ 20 ܫܢ̈ܐ ܙܘܕܐ. ܦܐ ܗܝܓܗ ܡܨܥܐ ܕܝܘܕܥܐ ܐܝܟ ܙܘܥܐ ܝܗܘܐ ܫܘܬܐܣܐ ܪܒܐ مؤسسات. إذاعة ܝܗܘܐ، تلفزيون ܝܗܘܐ، جريدة. ܟܠ ܚܕ ܡܢ ܕܐܢܐ ܐܢ ܚܫܒܢ ܬܠܬܐ ܐܪܒܥܐ ܦܪ̈ܨܘܦܐ ܓܘܗ ܦܠܚܝ، ܐܘ رقم ܒܬ ܡܛܐ ܠ100 ܘܟܣܘܪ. ܒܝܕܥܝܬ؟ ܘܕܘܙܘܬܐ ܟܠܝܗܝ ܦܠܚܝ ܗܘܘ. ܐܘ ܕܝܥܒܕ ܗܘܐ مراسلة ܡܢܕܝܢ̈ܐ ܡܡܛܝ ܗܘܘ معلومات، ܐܘ ܕܝܥܒܕ ܗܘܐ تحرير ܕأخبار، ܐܘ ܕܝܥܒܕ ܗܘܐ عملية التصوير ܘܡܡܛܝ ܗܘܘ ܩܐ جريدة، جريدة ܒܓܢܗ ܟܡܐ ܦܪ̈ܨܘܦܐ ܓܘܗ ܦܠܚܝ ܗܘܘ. ܐܗܐ ܝܗܘܐ ܣܒܒ ܕܐܗܐ ܡܢܝܢܐ ܓܘܪܐ ܐܝܬ ܗܘܐ ܠܢ ܐܝܟ ܙܘܥܐ ܓܘ إعلام. ܘܚܪܬܐ ܐܬܚ ܠمؤسسات ܐܚܪ̈ܢܐ ܐܝܬ ܗܘܐ ܠܢ خارج ܕܙܘܥܐ، ܐܝܬ ܗܘܐ ܠܢ إذاعات ܠܐܟܐ ܓܘ ܐܪܒܝܠ، ܓܘ ܥܢܟܒܐ، ܐܝܬ ܗܘܐ ܠܢ إذاعة ܟܠܕܘ ܐܫܘܪ ܗܪ ܓܘ ܥܢܟܒܐ. ܗܐ؟ ما عدا إذاعة ܥܢܟܒܐ. ܝܥܢܝ ܐܝܬܢ إذاعة، ܚܕ إذاعة ܐܚܪܬܐ ܐܝܬ ܗܘܐ إذاعة سلام. ܝܥܢܝ ܐܝܬ ܗܘܐ مؤسسات، ܐܝܬܢ مؤسسات. ܒܝܬ ܢܗܪܝܢ ܐܝܬ ܗܘܐ ܠܗ إذاعة ܓܘ ܥܢܟܒܐ. ܘܗܕܟܐ، ܐܢܐ ܟܠܝܗܝ ܐܢܐ مؤسسات ܕܐܝܬ ܗܘܐ ܠܢ ܕܘܙ ܝܗܘܐ ܙܒܢܐ ܡܨܚ ܕܐܕܝܘܡ ܒܥܝܐ نظرة تقليدي ܝܠܗ ܐܡܪܚ. ܐܝܢܐ ܝܗܘܘ موجودين ܘܦܠܚܝ ܗܘܘ ܘܟܠܗ ܡܩܪܒܝ ܗܘܘ ܡܠܘܐܐ ܘܡܢܕܝܢ̈ܐ ܩܐ ܒܢܝ̈ ܡܠܬܢ. ܦܐ ܝܗܘܘ موجودين ܘܐܝܬ ܗܘܐ ܠܗ فاعلية. حقيقة ܐܢܝ ܠܐ ܝܘܫ ܗܝ مرحلة ܠܐ ܡܨܚ ܗܘ تخطي ܥܒܕܚ ܗܘܐ ܠܗ. ܣܒܒ نظام السابق ܒܝܕܥܝܬܘܢ ܓܢܘܟܘܢ ܡܘܕ تعتيم ܥܒܝܕܐ ܝܗܘܐ ܠܟܠ قضايا ܕܝܢ. ܐܗܐ إعلام ܫܒܩ ܠܗ ܩܕ ܟܠ ܐܢܐ ܡܢܕܝܢ̈ܐ ܦܝܫܝ واضح ܩܡ ܐܢܫܢ، ܩܡ ܡܠܬܢ، ܩܡ ܐܘܡܬܢ. ܦܪܝܫܐܝܬ ܬܫܥܝܬܢ، ܝܥܢܝ ܩܡ بوجود نظام، ܡܢܝ ܐܝܬ ܗܘܐ ܠܢ تفاصيل ܠܣܡܝܠܐ، ܩܐ ܛܘܦܣܐ ܝܥܢܝ ܐܡܪܢ. ܝܢ ܡܘܕ ܒܪܐ ܠܗ ܓܘ ܣܘܪܝܐ، ܝܢ ܡܘܕ ܒܪܐ ܠܗ ܡܢ ܓܕܫܝ ܓܘ ܣܝܦܘ، ܘܗܕܟܐ ܡܢܕܝܢ̈ܐ ܐܚܪ̈ܢܐ. ܦܐ ܐܗܐ ܝܘܕܥܐ ܕܐܝܬ ܗܘܐ ܠܢ ܕܐܘܡܬܢ ܡܢ ܓܒܢ ܘܡܢ ܫܘܬܐܣܢ، ܕܘܙܘܬܐ ܐܝܬ ܗܘܐ ܠܗ ܚܕ ܡܥܒܕܢܘܬܐ ܪܒܐ ܚܝܠܢܬܐ، ܩܕ ܡܕܥܝ ܗܘܐ ܠܗ ܐܘܡܬܢ ܐܚܢܝ ܡܢܝ ܝܘܚ، ܐܘܦ ܐܚܢܝ ܐܝܬ ܠܢ ܡܢܕܝܢ̈ܐ ܕܓܢܢ، ܐܝܟ ܐܘܡܘܬ̈ܐ ܐܚܪ̈ܢܐ ܩܘܪܕܝܐ ܘܥܪܒܝܐ ܘܐܚܪ̈ܢܐ. المهنية ܝܗܘܐ ضمن ܕܗܘ زمن ܗܠܒܬ الغالبية ܪܒܝܬܐ ܝܗܘܐ ناس مثقفين، ܝܥܢܝ ܡܘܪܕܢܐ، ܝܗܘܐ ܡܫܘܬܦܢ̈ܐ ܓܘ ܕܐܢܐ ܡܓܠ̈ܐ، ܝܥܢܝ ܝܗܘܐ مهنية ܒܚܕ نسبة معينة ܕܘܙܘܬܐ. ܒܚܕ نسبة ܪܒܐ ܡܨܢ ܐܡܪܢ ܙܥܘܪܬܐ، ܐܝܢܐ ܡܢܕܪܫ ܟܠ ܐܢܐ وسائل ܕܝܢ ܟܐ ܦܠܚܝ ܗܘܘ ܘܐܝܬ ܗܘܐ ܠܗ دور ܘܐܝܬ ܗܘܐ ܠܗ فاعلية. ܐܝ بالنسبة ܠܪܒܝܬܐ. ܠܐ، ܪܒܝܬܐ ܐܝܬ ܠܝ ܕܚܢܢ ܘܐܝܬ ܠܝ ܕܟܠ ܡܢ ܓܘܒܚ ܠܗ. ܚܕܟܡܐ ܚܕ ܝܗܒܢ فرصة ܩܕ ܡܢܝܚ ܕܝܗܒ ܝܥܢܝ ܠܐ، ܓܘܒܚ ܟܠܗ ܦܪܩ، ܗܪ ܦܪܩ. أوكي، ܟܝܦܚ، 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 ܟܠܗ ܪܫܚ. ܡܢ ܒܟܬ ܒܬ ܚܕܟܡܐ ܡܢܝܚ. ܪܒܝܬܐ ܚܢܢ ܒܘܩܪܐ ܐܡܝܪܗ ܐܝܬ ܠܘܟܘܢ، ܝܗܘܐ ܫܩܠܬܐ ܡܢ ܕܐܢ ܗܕܡ̈ܐ ܕܝܢܐ ܦܠܝܛܐ ܡܐܟܐ، ܕܘܙܘܬܐ ܐܚܢܝ ܠܐ ܝܕܥܚ ܐܝܟܐ ܝܢܐ ܚܝܫܐ. ܐܝܢܐ ܐܝܬ ܡܢܝܢܐ ܡܢܝܗܝ ܐܝܬ ܠܗ تواصل ܡܢܢ. ܟܐ ܡܚܒܪܝ ܠܝ. ܝܥܢܝ ܚܘܫ ܠܐ ܡܢܫܝܚ، ܬܚܒܪܬܐ ܕܓܠܝܘܢ̈ܐ ܕܟܘܪܕܣܬܢ ܒܣ ܓܘ ܐܪܒܝܠ ܩܐ ܕܐܢ ܕܦܠܚܝ ܗܘܘ ܓܘ ܡܫܛܚܐ ܕܓܠܝܘܢܘܬܐ، ܙܘܕܐ ܡܢ 48 قطع أراضي ܘܙܥܚ ܩܐܠܗ. ܦܐ ܐܝܬ ܗܘܐ ܗܠ ܐܕܝܐ ܚܕܟܡܐ ܗܕܡ̈ܐ ܒܣܦܪܐ ܝܗܘܘ ܒܠܟܐ ܕܐܢܝ وجبة ܐܚܪܬܐ ܒܬ ܗܘܝ. وجبة ܕܒܬܪ ܕܗܝ ܒܬ ܗܘܝ. ܐܢ ܕܝܗܘܐ ܓܒܝܪܐ ܐܝܬ ܗܘܐ ܠܗ ܒܟܬܐ ܘܝܠܐ، ܩܡ ܝܗܒܚ ܠܗ قطع أراضي، ܫܡܐ ܕنقابة. ܗܠ ܐܕܝܐ ܣܡܥܢ مثلا ܝܠܗ ܓܘ ܐܘܣܬܪܠܝܐ، ܟܐ ܡܚܒܪ ܠܝ ܪܒܝ ܐܝܬ ܚܕ مشروع ܡܢܕܝ، شقق، ܝܢ ܐܚܢܝ ܩܘܕܡܚ طلبي طبعا ܩܐ جهات المعنية. ܝܥܢܝ ܒܬܪ فترة ܕܘܙܘܬܐ ܐܡܪܢ ܪܒܝܬܐ، تقريبا ܒܬܪ 2000 طابع الحزبي ܪܒܐ طاغي ܦܝܫܠܗ ܓܘ ܟܠ ܡܢܕܝܢ̈ܐ. ܝܥܢܝ ܒܣ ܦܝܫܠܗ ܩܐ ܚܕ ܓܒܐ معين ܐܪܥܬܐ، امتيازات، ܡܢܕܝܢ̈ܐ، ܩܕܡܬܐ ܠܐ ܝܗܘܐ ܗܕܟܐ، بالبداية ܠܐ ܝܗܘܐ ܗܕܟܐ. ܝܥܢܝ ܚܢܝܚܐ ܫܘܪܐ ܠܗ ܫܚܠܘܦܐ ܐܢܐ، ܦܐ ܗܝܓܗ ܒܕܘܙܘܬܐ ܣܗܡܐ ܙܘܕܐ ܕܓܠܝܘܢ̈ܐ ܕܝܢ، ܓܠܝܘܢ̈ܐ ܕܝܢ ܟܬܝܒܐ ܝܘܚ ܗܘܐ ܫܡܢ̈ܐ، ܘܐܢܐ ܒܕܘܙܘܬܐ ܐܡܪܢ ܠܘܟܘܢ، ܡܦܠܛܢ ܚܕ ܟܬܒܐ، ܫܟܠܐ ܘܫܡܢ̈ܐ ܕܟܠ ܐܢ ܕܝܢܐ ܗܘܝܐ ܡܢ ܫܪܝܬܐ ܗܕܡ ܟܣܠܝ ܝܢܐ. موجودين ܝܢܐ ܟܠ ܡܦܠܛܚ ܠܗ، ܩܕ ܦܝܫܝ ܐܢܐ ܚܕ ܡܢܕܝ، ܚܕ تاريخ ܝܠܗ، ܕܚܕ مرحلة من مراحل التاريخ ܕܝܢ، ܡܢܗ ܐܢ وسائل الإعلام ܕܐܝܬ ܗܘܐ ܠܢ ܗܝܓܗ، ܘܐܢ ܦܠܚ̈ܐ ܕܓܘܗ. ܐܝܐ بالنسبة ܠܦܘܢܝܐ ܪܒܝܬܐ، ܐܚܢܝ مستعدين ܝܘܚ ܐܝܢܝ ܕܥܒܕ تواصل ܡܢܢ، ܥܒܕܚ ܡܢܗ تواصل، ܘܝܗܒܚ ܠܗ ܗܕܝܐ. ܒܣ ܡܕܥܢ ܝܘܚ ܚܕ ܡܢܕܝ ܒܘܫ ܙܘܕܐ ܡܢ ܕܐܝܐ، ܓܘ ܬܚܒܪܬܐ ܕܓܠܝܘܢ̈ܐ، ܐܢܐ طبعا ܥܒܝܕܘܢ ܐܝܐ مبادرة، ܘܟܠܦ ܠܗ ܐܠܢ ܪܒܐ، ܚܕܟܡܐ ܪܒܐ ܓܘܪܬܐ ܕܙܘܙ̈ܐ، ܐܗܐ ܗܘܝܐ ܥܒܕ ܠܢ ܕصحافة. طبعا ܐܝܬ ܗܘܐ ܐܝܟ ܕܐܡܝܪܗ ܪܒܝܬܐ، ܐܝܬ ܚܕܟܡܐ ܒܠܟܐ ܕܠܐ ܝܗܘܐ ܦܠܚܐ ܓܘ ܕܐܘܐ ܡܫܛܚܐ، ܘܐܬܐ ܠܗ، ܘܐܝܓܗ ܕܚܕ جهة، نقابة طبعا ܠܐ ܝܠܗ مسؤولة، مسؤولة ܗܝ مؤسسة ܕܝܗܒܐ ܩܐ ܚܕ ܐܢܐ تأييد ܩܕ ܐܘܐ ܝܠܗ ܟܣܠܝ صحفي ܘܟܬܒ. ܐܝܢܝ ܝܠܗ مسؤولة ܐܝܓܗ ܕܝܘܚ ܒܩܒܠܐ ܗܕܡܐ. ܦܐ ܐܚܢܝ ܡܘ ܥܒܕ ܠܢ ܪܒܝܬܐ، ܠܐ ܡܨܚ ܗܘܝܐ ܠܗܕܡܐ، ܠܐ ܡܨܚ ܡܦܠܛܚ ܠܗ ܡܢ نقابة. مشكلة ܐܝܬ ܠܢ ܒܙܘܕܐ ܟܣ ܐܚܘܢܘ̈ܬܢ ܩܘܪܕܝܐ، ܙܘܕܐ ܡܢ 6000 ܐܢܫ̈ܐ ܗܘܝܐ ܝܢܐ صحفيين. ܩܐ ܚܛܪ ܡܘܕܝ؟ ܩܐ ܚܛܪ ܫܩܠܝ هوية، ܩܐ ܚܛܪ ܕܐܡܪ ܐܢܐ صحفي ܝܘܢ ܗܘܐ، ܩܐ ܚܛܪ ܕܫܩܠ ܒܠܟܐ ܕܚܕ امتياز. ܥܒܕ ܠܢ ܐܝܐ هوية ܪܒܝܬܐ، ܠܐ ܡܨܚ ܐܚܢܝ ܡܦܠܛܚ ܠܗ. ܥܒܕ ܠܢ ܐܝܐ هوية، ܐܝܐ هوية ܐܝܬ ܓܘܗ ܚܕܟܡܐ مواصفات. ܐܡܝܪܢ ܟܠ ܐܢܫܐ ܕܫܩܠ ܠܗ ܐܝܐ هوية ܓܪܓ ܡܝܬܐ ܠܗ CV ܕܝܕܗ. ܗܕܝܐ ܐܝܐ هوية ܕܝܝ ܡܚܝܬ ܠܗ ܠموبايل، CV ܕܝܝ ܒܬ ܦܠܛܐ ܟܠܗ ܓܘ موبايل. ܟܠ ܚܕ ܐܢܫܐ ܠܐ ܡܨܐ ܡܝܬܐ CV ܕܝܗ. ܟܠ ܚܕ ܐܢܫܐ ܠܐ ܡܨܐ ܡܝܬܐ. ܩܐ ܗܕܟ ܡܢ 6000 ܐܢܫ̈ܐ ܗܕܡ̈ܐ ܐܝܬ ܠܢ ܓܘ نقابة صحفيي كردستان، ܗܕܝܐ ܐܝܬ ܠܢ 800 ܒܣ ܫܩܝܠܐ ܝܢܐ ܐܝܐ هوية. ܐܢ 800 ܪܒܐ ܝܢܐ. ܐܢܐ ܝܕܥܢ ܟܡܐ ܝܠܗ ܡܢܝܢܐ حقيقي ܕصحفيين. ܠܐ ܡܢܫܚ ܐܝܬ مؤسسات إعلامية كردية ܪܒܐ ضخمة ܝܢܐ. ܪܘܕܐܘ، ܒܣ ܪܘܕܐܘ ܒܓܢܗ ܠܐ ܒܥܝܢ ܐܡܪܢ رقم، ܝܥܢܝ ܐܝܬ ܠܗ ܚܕ رقم ܪܒܐ ܓܘܪܐ، ܣܒܒ ܐܝܬ ܠܗ إمكانيات. ܟܝ ܒܣ ܫܘܪ ܐܝܬ ܠܗ ܚܕ رقم، KNN ܘܐܚܪ̈ܢܐ قنوات. ܐܝܬ ܠܗ أرقام. ܒܣ ܐܢܐ ܝܕܥܢ ܠ800 ܡܛܝ ܠܢ ܗܕܝܐ ܐܫܝܬܐ ܗܠ ܗܕܝܐ 800 ܐܢܫ̈ܐ ܝܘܚ ܐܝܐ هوية، بمعنى تهذيب ܥܒܕܚ مسألة. ܬܡܘܙܚ ܢܝܚܐ ܢܝܚܐ. ܐܝܢܐ بطريقة مؤدبة ܕܠܐ أثر ܠمقابل. ܒܝܕܥܝܐ؟ ܣܒܒ ܠܐ ܡܨܚ ܫܩܠܬ ܠܗ عضوية ܕܚܕ ܐܢܐ ܗܘܝܐ ܠܥܕܘ ܟܣܠܟ. ܐܝܐ نقطة ܐܝܬ ܗܘܐ ܠܝ ܦܝܫܐ ܕܪܒܝ ܥܒܕܝܫܘܥ. ܡܢ ܗܘܢ؟ ܠܐ. ܟܪܝܘܬܐ ܩܕ ܝܐܚܕ ܪܩܡ. ܐܡܝܪܐ ܠܢ ܦܪܝܣܬܐ ܩܐ ܫܒܪ̈ܐ، ܪܒܝ ܐܚܢܝ ܐܝܓܗ ܕܝܢ ܗܘܐ ܗܪ ܓܘ ܐܘ ܒܘܩܪܐ ܕܡܝܩܪܐ ܕܘܝܕ ܗܝܕܘ ܒܘܬ ܓܠܝܘܢܪܘܬܐ، ܐܪܐ ܐܝܬܠܗ ܫܘܦܐ ܓܠܝܘܢܪܘܬܐ ܕܫܒܪ̈ܐ ܓܘ ܦܘܠܚܢܐ ܕܝܘܟܘܢ، ܦܠܢ ܕܝܘܟܘܢ؟ ܐܚܢܝ ܗܠܒܬ، ܐܝܓܗ ܕܝܘܚ ܗܘܐ ܓܘ، ܐܢܐ ܘܪܒܝ ܕܘܝܕ ܝܘܚ ܗܘܐ ܓܘ ܟܚܝܘܪ ܬܪܒܝܬܢܝܐ مشرفين، ܕܘܙܘܬܐ ܐܡܪܢܘܟܘܢ، ܐܝܬ ܗܘܐ ܠܢ ܡܓܠܬܐ، ܐܝ ܡܦܠܛܚ ܗܘܐ ܠܗ، ܐܘܦ ܩܕ ܫܒܪ̈ܐ، ܦܘܠܛܐ ܠܢ ܚܕ ܫܢܬܐ ܘܦܠܓܐ ܗܠ ܬܪܝ ܫܢ̈ܐ ܘܚܪܬܐ ܩܡ ܟܠܝ ܠܗ. ܐܝܬܠܢ ܣܒܪܐ ܦܘܠܚܢܐ ܒܬܪ ܠܕܐܘܐ ܫܘܠܐ. ܡܢ ܩܢܛܪܘܢ ܘܒܠܟܐ ܕܚܘܝܕܐ ܐܝܬܠܗ ܚܕ ܚܘܪܙܐ، ܐܢ ܡܘܢܬܝ ܠܗ ܒܬ ܡܨܐ ܡܟܡܠ ܠܗ. ܗܘܐ ܒܣܝܡܐ ܪܒܐ ܡܝܩܪܐ ܢܕܪ ܡܘܫܐ ܩܐ ܟܠܗ ܐܢܐ ܥܩܒܝܬ̈ܐ ܘܡܢܗܪܝܬ̈ܐ ܠܒܘܩܪ̈ܝܟܘܢ. ܣܒܪܐ ܝܘܚ ܗܘܝܐ ܡܛܝܬܐ ܐܓܪܬܐ ܓܠܝܐܝܬ. ܡܝܩܪܐ ܦܪܝܕ، ܐܝܬ ܗܘܐ ܚܕܟܡܐ ܒܘܩܪ̈ܐ. ܒܣܝܡܐ ܪܒܐ، ܒܣ ܒܘܩܪܐ ܕܠܘܝܬܐ ܚܢܢܐ ܝܗܘܐ، ܒܩܘܪܐ ܝܠܗ ܒܘܬ ܐܚܢܝ ܝܗܒܠܢ حلول ومقترحات. ܗܠܒܬ ܡܢܝ ܒܥܒܕ ܠܗ ܐܢܐ حلول ومقترحات؟ ܐܡܝܪܢ ܩܕ ܗܘ ܡܢܕܝ ܩܕܡܝܐ ܝܠܗ ܡܕܪܫܬܐ ܘܒܝܬܐ ܘܫܘܬܐܣ̈ܐ ܘܗܘ ܡܢܕܝ ܐܚܪܢܐ ܝܠܗ ܡܪܕܘܬܐ ܝܬܝܬܐ، التثقيف الذاتي. ܐܢܐ ܐܪܒܥܐ ܓܪܓ ܒܛܠܝ ܓܪܐ ܓܘ ܡܡܛܝܬܐ ܕܐܢܝ ܡܢܕܝܢ̈ܐ، ܝܢ ܬܓܒܪܬܐ ܕܐܝܐ ܓܠܝܘܢܘܬܐ ܕܐܕܝܘܡ ܕܝܠܗ ܦܝܫܐ ܚܕ ܓܗܐ ܥܠܐ ܒܪܫܢ. ܐܢ ܡܕܪܫܬܐ ܠܐ ܡܫܪܝܐ ܘܒܬܪ ܕܗܝܓܗ ܡܢ ܒܝܬܐ ܠܐ ܡܫܪܚ ܘܒܬܪ ܕܗܝܓܗ ܫܘܬܐܣ̈ܐ ܕܝܢ ܠܐ ܗܘܝ ܠܗ ܓܪܐ، ܘܗܘ ܡܢܕܝ ܐܚܪܢܐ ܒܘܫ ܐܢܢܩܝܐ ܕܝܠܗ ܪܒܐ ܒܨܘܪܐ ܐܕܝܘܡ ܓܘ ܐܘܡܬܢ ܝܠܗ التثقيف الذاتي. ܐܕܝܘܡ ܚܙܝܐ ܝܘܚ ܩܕ ܒܢܘܢ̈ܢ، ܥܠܝܡ̈ܐ ܕܝܢ، ܪܚܩܐ ܝܠܗ ܡܢ ܡܠܘܐܐ ܕܐܝܐ ܩܪܝܬܐ ܘܝܘܠܦܢܐ، ܐܡܪܬ ܐܢܐ ܟܬܒ̈ܢ ܦܝܫܐ ܝܗܒܠܝ ܦܝܫ ܕܫܡܢ ܕܝܗܝ. ܝܢ ܐܘܦ ܓܘ موبايل ܠܐ ܩܪܐ، ܐܘܦ ܓܘ موبايل ܐܝܬ ܡܢܕܝܢ̈ܐ ܩܐ ܩܪܝܬܐ، ܐܝܢܐ ܒܠܓܐ ܒܕܐܢܝ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܒܘܫ ܙܘܕܐ ܝܠܗ ܡܕܪܫܬܐ ܘܒܝܬܐ ܘܒܬܪ ܕܗܝܓܗ ܐܬܝ ܫܘܬܐܣ̈ܐ، ܫܘܬܐܣ̈ܐ ܐܘܡܬܢܝ̈ܐ ܟܠܗ ܗܠܒܬ ܘܡܪܕܘܬܢܝ̈ܐ. ܒܣܝܡܐ ܪܒܐ. ܡܝܩܪܐ ܐܝܬܠܘܟ ܐܦ ܐܬ ܚܕ ܡܢܕܝ ܐܡܪܬ؟ ܐܘܟܝ، تمام. ܗܘܝܬ ܒܣܝܡܐ ܪܒܐ. ܗܘܐ ܒܣܝܡܐ ܪܒܐ ܡܝܩܪܐ ܢܕܪ ܡܘܫܐ ܥܡ ܡܝܩܪܐ ܦܪܝܕ ܝܥܩܘܒ ܠܡܩܪܒܬܝܗܝ ܩܐ ܕܐܗܐ ܡܠܘܐܐ ܘܒܥܝܚ ܡܕܟܪܚ ܓܘ ܝܘܡܐ، تمام. تمام، تمام. ܒܥܝܚ ܕܥܪܚ ܡܕܟܪܚ ܐܚܢܢ ܝܘܚ ܙܝܘܚܐ ܒܦܘܪܣܐ ܕܝܘܡܐ ܕܓܠܝܘܢܪܐ ܘܓܠܝܘܢܪܘܬܢ ܘܓܠܝܘܢܪܐ ܟܘ ܓܗܐ ܠܐ ܓܪܓ ܦܐܫ ܡܘܫܬܩܐ، ܐܝܬܠܗ ܚܐܪܘܬܐ ܕܝܗܒܠ ܪܥܝܢܐ ܕܝܗ، ܐܝܬܠܗ ܚܩܘܬܐ ܕܝܗܒܠ ܒܘܩܪ̈ܐ، والطرف المقابل ܐܝܬܠܗ ܚܩܘܬܐ ܕܝܗܒܠ ܦܘܢܝܐ. ܓܪܓ ܗܘܚ ܒܕܐܗܐ ܪܘܚܐ ܒܣܝܡܬܐ ܫܩܠܐ ܘܒܝܗܒܐ ܓܘ ܕܐܗܐ ܝܘܡܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܛܠܒܚ ܫܘܒܩܢܐ ܠܟܠ ܒܨܝܪܘܬܐ. ܐܪܚܢ ܡܝܩܪ̈ܐ، ܒܫܝܢܐ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܓܘ ܬܘܬܐ ܬܪܝܢܬܐ ܕܝܘܡܐ ܬܪܝܢܐ ܕܠܘܡܕܐ ܕܐܫܘܪ ܝܘܣܦ ܚܪܒܘܛ. ܗܠܒܬ ܕܦܝܫܐ ܝܠܗ ܩܛܝܪܐ ܡܢ ܓܒܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܦܘܪܣܐ ܕܟܪܐ ܕ175 ܫܢ̈ܐ ܠܡܘܠܕܐ ܕܓܠܝܘܢܘܬܢ ܐܬܘܪܝܬܐ. ܗܠܒܬ ܥܡܢ ܝܠܗ ܓܘ ܕܐܗܐ ܬܝܒܬܐ، ܓܘ ܕܐܝܐ جلسة، ܐܝܬܠܢ ܬܠܬܐ ܡܢ ܒܨܘܝ̈ܐ ܡܢ ܡܘܪ̈ܕܢܐ ܕܐܘܡܬܢ. ܗܘ ܩܕܡܝܐ ܝܠܗ ܗܠܒܬ دكتور ܢܝܟܘܠܣ ܐܠܓܝܠܘ، ܐܪܚܐ ܕܬܪܝ ܝܠܗ ܡܝܩܪܐ ܡܝܟܐܝܠ ܒܢܝܡܝܢ، ܘܗܠ ܗܕܟ ܡܝܩܪܐ ܪܘܢܝ ܦܛܪܘܣ. ܒܫܪܚ ܠܗ ܚܘܪܙܐ ܕܐܗܐ ܬܝܒܬܐ ܒدكتور ܢܝܟܘܠܣ ܐܠܓܝܠܘ. ܗܠܒܬ ܪܒܝ ܢܝܟܘܠܣ ܗܘܙܪܐ ܝܠܗ ܩܐܠܢ ܚܕ ܡܠܘܐܐ ܒܘܬ، ܬܚܘܬ ܫܡܐ مراكز وأنواع الصحافة الآشورية منذ البداية إلى الوقت الحاضر. ܡܢ ܩܕܡ ܫܪܐ ܪܒܝ ܢܝܟܘܠܣ، ܒܩܪܚ ܩܐܠܘܟܘܢ ܚܕܐ ܟܪܝܘܬܐ ܒܘܬ ܚܝܘܬܐ ܕܝܗ. ܪܒܝ ܢܝܟܘܠܣ ܐܠܓܝܠܘ ܝܠܗ باحث مستقل، حصل على شهادة بكالوريوس في اللغات السامية، جامعة سيدني، أستراليا، ماجستير في المسيحية المشرقية، جامعة لايدن، هولندا، دكتوراه في الدراسات السريانية، جامعة سيدني، عن أطروحته المعنونة دراسة التاريخ الاجتماعي والثقافي وتراث الآشوريين في أورميا، استنادا إلى مجموعة من النقوش السريانية والآرامية الحديثة. أستاذ اللغة السريانية في كل من جامعتي سيدني وملبورن، أستاذ اللغة الإنجليزية في جامعة قادر هاس في إسطنبول، شارك في مؤتمرات دولية عديدة حول اللغة والتاريخ الآشوري، ولديه مجموعة من الدراسات حول تاريخ ولغة وتراث الآشوريين. رئيس تحرير قسم اللغة الإنجليزية في مجلة بانيبال الصادرة عن المديرية العامة للثقافة والفنون السريانية. ܒܫܝܢܐ ܒܝܘܟ ܪܒܝ ܢܝܟܘܠܣ، ܡܨܬ ܦܩܕܬ. ܒܣܝܡܬܐ ܪܒܐ، ܪܒܝܬܐ ܚܢܢ. ܡܢ ܩܕܡ ܟܠ ܚܕ ܡܢܕܝ ܒܛܥܢܐ ܝܘܢ ܡܢܬܐ ܡܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܡܕܝܢܬܐ ܕܢܘܗܕܪܐ، ܩܡ ܪܝܣܬܐ ܕܐܗܐ ܠܘܡܕܐ ܐܟܕܝܡܝܐ ܐܢܢܩܝܐ ܒܘܬ ܓܠܝܘܢܘܬܐ ܐܬܘܪܝܬܐ، ܠܕܘܟܪܢܐ ܕܡܠܦܢܐ ܘܣܗܕܐ ܐܫܘܪ ܝܘܣܦ ܕܚܪܦܘܬ. ܒܣܒܪܐ ܝܘܢ ܩܕ ܐܗܐ ܠܘܡܕܐ ܒܬ ܗܘܐ ܡܪܐ ܝܘܬܪܢܐ ܩܐ ܟܠܗ ܫܪ̈ܟܢܐ ܘܡܛܝܒ̈ܐ ܕܡܢ ܒܢܝ̈ ܐܘܡܬܢ ܘܚܒܪ̈ܘܬܢ، ܘܒܚܝܠܐ ܕܐܠܗܐ ܒܬ ܦܐܫ ܥܒܝܕܐ ܫܢܬܐܝܬ. ܗܐ ܡܢ ܫܢܬܐ ܕ1849 ܒܢܝ̈ ܥܡܢ ܒܟܠܗ ܛܝܦܗ ܫܘܪܟܐ ܝܢܐ ܓܘ ܦܪܣܬܐ ܘܡܡܛܝܬܐ ܕܬܚܡܢܝܬ̈ܐ ܒܐܘܪܚܐ ܕܣܦܪܙܒܢ̈ܐ ܘܡܓܠܝܬ̈ܐ ܡܫܚܠܦ̈ܐ ܛܒܝܥ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܡܬܥܡܪܢܝܬܐ، ܐܢ ܓܘ ܡܕܢܚܐ ܡܨܥܝܐ ܝܢ ܓܘ ܓܠܘܬܐ، ܘܒܠܫܢ̈ܐ ܡܫܚܠܦ̈ܐ. ܐܦ ܙܐ ܗܘܝܐ ܝܢܐ ܒܐܕܫ̈ܐ ܐܣܝܪ̈ܐ ܒܫܪܒܐ ܕܝܠܢܝܐ ܦܪ̈ܝܫܐ. ܐܝܢܐ ܐܝܟܐ ܗܘܝܐ ܝܢܐ ܐܢ ܩܢܛܪܘܢ̈ܐ ܪ̈ܫܝܐ ܕܐܗܐ ܓܠܝܘܢܘܬܐ؟ ܘܐܝܡܢ ܘܩܡܘܕܝ؟ ܐܦ ܙܐ ܟܡܐ ܐܕܫ̈ܐ ܦܪ̈ܝܫܐ ܕܓܠܝܘܢ̈ܐ ܦܪܝܣܐ ܝܢܐ ܒܝܠ ܒܢܝ̈ ܥܡܢ ܘܗܠ ܐܕܝܐ؟ ܘܐܝܢܝ ܓܠܝܘܢ̈ܐ ܐܝܬܠܢ ܕܒܦܝܫܐ ܝܢܐ ܦܪܝܣܐ ܐܕܝܘܡ ܝܘܡܐ؟ ܐܗܐ ܒܘܨܝܐ ܟܪܝܐ ܣܘܚܨܝܐ ܝܠܗ ܠܫܡܢ̈ܐ ܕ381 ܓܠܝܘܢ̈ܐ ܛܒܝܥ̈ܐ ܕܦܪܝܣܐ ܝܢܐ ܒܢܝ̈ ܐܘܡܬܢ ܗܐ ܡܢ ܫܘܪܝܐ ܕܐܗܐ ܙܘܥܐ ܓܠܝܘܢܝܐ ܘܗܠ ܐܕܝܐ. ܚܫܚܬܐ ܝܠܗ ܩܕ ܡܕܟܪܢ، ܓܘ ܕܐܢܝ ܬܪܝ ܝܘܡܢ̈ܐ ܥܒܝܪ̈ܐ ܝܠܝܦܐ ܝܘܢ ܠܫܡܢ̈ܐ ܕܒܘܫ ܙܘܕܐ ܡܢ 30 ܓܠܝܘܢ̈ܐ ܐܚܪ̈ܢܐ ܩܕ ܠܐ ܝܢ ܗܘܐ ܒܝܕܥܝܐ. ܗܝܓܗ ܒܚܝܠܐ ܕܐܠܗܐ ܗܝ ܥܕܢܬܐ ܕܐܗܐ ܡܠܘܐܐ ܦܐܫ ܦܪܝܣܐ ܓܘ ܟܬܒܐ ܕܒܬ ܦܠܛ ܡܢ ܒܬܪ ܕܐܗܐ ܠܘܡܕܐ، ܪܒܐ ܡܢܕܝܢ̈ܐ ܓܘ ܕܐܗܐ ܡܩܪܘܬܐ ܕܝܝ، ܓܘ ܕܐܗܐ ܗܡܙܡܬܐ ܕܝܝ ܒܬ ܦܝܫܝ ܫܘܚܠܦ̈ܐ. ܗܠܒܬ، ܩܐ ܡܦܢܝܬܐ ܕܐܢܝ ܫܘܐܠ̈ܐ ܐܢܐ ܒܬ ܓܫܩܢ ܥܠ ܕܐܢܝ 381 ܫܡܢ̈ܐ ܩܕ ܐܝܬ ܗܘܐ ܠܝ. ܦܪܝܫܐܝܬ ܐܢܝ ܦܘܢܝ̈ܐ ܥܡ ܡܘܕܥܢܘܬ̈ܐ ܕܐܣܝܪܐ ܝܢܐ ܒܝܗ ܒܬ ܗܝܪܝ ܠܡܩܪܘܒܐ ܚܕܐ ܚܝܪܬܐ ܒܘܫ ܥܡܘܩܬܐ ܘܓܡܝܪܬܐ ܠܦܘܬ ܕܐܗܐ ܥܬܝܕ ܕܓܠܝܘܢܘܬܐ ܐܬܘܪܝܬܐ ܘܠܐܝܟܐ ܒܐܙܠܐ ܝܠܗ. ܬܫܥܝܬܐ ܡܚܙܘܝܐ ܝܠܗ ܩܕ ܗܘ ܡܢܝܢܐ ܒܘܫ ܓܘܪܐ ܕܓܠܝܘܢ̈ܐ ܕܒܢܝ̈ ܥܡܢ ܦܠܝܛܐ ܝܢܐ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܠܐ ܝܠܗ ܠܙܡ ܩܕ ܡܕܟܪܢ ܪܩܡܐ ܕܘܢ ܟܬܝܒܐ ܬܡܐ. ܡܢ ܒܬܪ ܗܕܟ ܥܝܪܩ، ܐܝܪܢ، ܐܘܣܬܪܠܝܐ، ܐܠܡܢܝܐ، ܠܒܢܢ، ܣܘܪܝܐ، ܬܘܪܟܝܐ ܘܟܢܕܐ، ܡܠܟܘܬܐ ܡܚܝܕܬܐ، ܝܥܢܝ England، ܘܦܪܢܣܐ. ܐܬܪ̈ܘܬܐ ܐܚܪ̈ܢܐ ܕܡܢܝܗܝ ܦܪܝܣܐ ܝܢܐ ܓܠܝܘܢ̈ܐ ܐܬܘܪ̈ܝܐ ܒܚܒܫܐ ܝܢܐ ܦܠܣܛܝܢܐ، ܗܘܠܢܕܐ، ܓܘܪܙܢ ܝܢ Georgia، ܗܢܕܘ، ܢܡܣܐ، New Zealand، ܪܘܣܝܐ، ܐܘܟܪܢܝܐ، ܐܪܓܢܬܝܢ ܘܐܝܛܠܝܐ. ܗܕܟܐ ܡܢܝܢܐ ܟܠܢܝܐ ܕܐܬܪ̈ܘܬܐ ܕܡܢܝܗܝ ܦܪܝܣܐ ܝܢܐ ܓܠܝܘܢ̈ܐ ܐܬܘܪ̈ܝܐ ܗܠ ܐܕܝܐ ܒܡܛܝܐ ܝܠܗ ܠ22 ܐܬܪ̈ܘܬܐ. ܒܫܘܝܘܬܐ ܕܡܕܝܢܬ̈ܐ، ܐܢܝ ܕܗܘܝܐ ܝܢܐ ܩܢܛܪܘܢ̈ܐ ܐܢܢܩܝ̈ܐ ܩܐ ܦܪܣܬܐ ܕܓܠܝܘܢ̈ܐ ܐܬܘܪ̈ܝܐ ܝܢܐ ܫܝܟܓܘ، ܒܘܫ ܙܘܕܐ 33 ܕܢ̈ܐ، ܕܝܬܪܘܝܬ، 31 ܕܢ̈ܐ، ܒܓܕܕ، 20 ܕܢ̈ܐ، ܥܢܟܒܐ، 17 ܕܢ̈ܐ، ܣܝܕܢܝ، 16 ܕܢ̈ܐ، ܛܗܪܢ، 14 ܕܢ̈ܐ، ܢܘܗܕܪܐ ܘܡܘܨܠ، ܟܠ ܚܕ 12 ܕܢ̈ܐ، ܒܓܕܝܕܐ 11، ܥܡ ܢܝܘ ܓܪܙܝ ܘܡܘܕܣܬܘ، 10 ܕܢ̈ܐ ܟܠ ܚܕ. ܓܘ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ ܩܢܛܪܘܢ̈ܐ ܐܚܪ̈ܢܐ ܗܘܝܐ ܝܢܐ ܐܘܪܡܝ، ܬܡܢܝܐ ܓܠܝܘܢ̈ܐ، ܐܠܩܘܫ، ܫܒܥܐ ܓܠܝܘܢ̈ܐ، ܒܝܬ ܙܠܝܢ ܝܢ ܩܡܫܠܝ، ܐܫܬܐ ܓܠܝܘܢ̈ܐ، ܐܘܪܫܠܡ، ܐܪܒܥܐ، ܥܡ ܡܪܕܝܢ ܘܟܪܡܠܫ، ܬܠܬܐ ܕܢ̈ܐ. ܐܝܢܐ ܓܘ ܓܠܘܬܐ، ܩܢܛܪܘܢ̈ܐ، ܠܐܟܐ ܒܚܙܝܐ ܝܬܘܢ ܓܘ ܥܝܪܩ، ܓܘ ܓܪܒܝܐ ܦܪܝܫܐܝܬ، ܐܝܟܐ ܦܪܝܣܐ ܝܢܐ ܓܠܝܘܢ̈ܐ، ܒܙܘܕܐ ܫܝ ܓܘ ܕܫܬܐ ܕܢܝܢܘܐ. ܚܕܟܡܐ slides ܕܝܝ ܚܘܪܒܛܐ ܝܢܐ، ܦܚܠܝܬܘܢ ܠܝ. ܐܢܐ ܝܢܐ ܡܕܝܢܬ̈ܐ ܪ̈ܫܝܐ ܩܕ ܗܘܝܐ ܝܢܐ ܓܘܗ ܓܠܝܘܢ̈ܐ ܒܠܫܢܐ ܕܝܢ. ܐܝܢܐ ܓܘ ܓܠܘܬܐ، ܩܢܛܪܘܢ̈ܐ ܐܚܪ̈ܢܐ ܗܘܝܐ ܝܢܐ ܠܘܣ ܐܢܓܠܣ، ܬܠܬܐ ܓܠܝܘܢ̈ܐ، ܬܘܪܘܢܬܘ ܬܡܢܝܐ، ܦܚܠܬܐ ܠܘܣ ܐܢܓܠܣ ܬܫܥܐ، ܬܘܪܘܢܬܘ ܬܡܢܝܐ، ܠܢܕܢ ܫܒܥܐ، ܒܪܠܝܢ ܘܣܘܕܪܬܠܝܐ ܓܘ Sweden، ܐܫܬܐ ܥܕܢ̈ܐ، ܦܪܝܣ، ܡܠܒܘܪܢ، ܣܢ ܗܘܙܝ، ܘܫܝܢܓܛܘܢ، ܟܠ ܚܕ ܡܢܝܗܝ ܚܡܫܐ ܥܕܢ̈ܐ، ܥܡ ܬܦܠܝܣ ܓܘ ܓܘܪܓܝܐ، ܢܝܘܝܘܪܟ، ܗܪܬܦܘܪܕ، ܬܘܪܠܘܟ ܘܣܢ ܕܝܓܘ ܬܠܬܐ ܥܕܢ̈ܐ. ܝܥܢܝ ܪܒܐ ܗܘܝܐ ܝܢܐ ܚܘܫ ܐܡܪܚ. ܘܦܪܝܣܐ ܝܢܐ ܓܘ ܟܠܗ ܐܢ ܕܘܟܢ̈ܐ ܕܩܕ ܒܢܝ̈ ܥܡܢ ܚܝܐ ܝܢܐ. ܐܝܢܐ ܓܠܝܘܢ̈ܐ ܐܬܘܪ̈ܝܐ ܦܪܝܣܐ ܝܢܐ ܙܐ ܓܘ ܪܒܐ ܠܫܢ̈ܐ ܡܫܚܠܦ̈ܐ، ܘܗܘ ܣܗܡܐ ܒܘܫ ܓܘܪܐ ܡܢܗ ܒܚܒܫܐ ܝܠܗ ܡܠܘܐܐ ܒܠܫܢܐ ܕܣܘܪܬ ܣܘܕܝܐ، ܠܫܢܐ ܣܘܪܝܝܐ ܣܦܪܝܐ، ܝܢ ܙܐ ܓܪܫܘܢܝ، ܗܢܘ ܕܝܢ ܠܫܢ̈ܐ ܢܘܟܪ̈ܝܐ ܟܬܝܒܐ ܒܝܕ ܐܬܘܬ̈ܐ ܣܘܪ̈ܝܝܐ. ܐܦ ܒܚܙܝܐ ܝܘܚ ܠܪܒܐ ܓܠܝܘܢ̈ܐ، ܐܢ ܗܘܝ ܗܘܘ ܦܪܝܣܐ ܡܢ ܡܕܢܚܐ ܝܢ ܙܐ ܡܢ ܓܘ ܓܠܘܬܐ، ܒܚܒܫܐ ܝܢܐ ܠܫܢ̈ܐ ܕܥܡܡ̈ܐ ܫܒܒ̈ܐ، ܐܝܟ ܥܪܒܬ، ܬܘܪܟܬ، ܩܘܪܕܬ ܝܢ ܦܪܣܬ. ܐܝܢܐ ܦܪܝܫܐܝܬ ܓܘ ܓܠܘܬܐ، ܒܚܙܝܐ ܝܘܚ ܩܕ ܠܫܢ̈ܐ ܕܘܟܬܢܝ̈ܐ ܒܦܝܫܐ ܝܢܐ ܡܘܙܝܕܐ ܓܘ ܓܠܝܘܢ̈ܐ ܐܬܘܪ̈ܝܐ، ܩܐ ܛܘܦܣܐ ܐܪܡܢܝܐ، ܐܘܪܘܣܢܝܐ، ܐܢܓܠܝܣ، ܦܪܢܣܝܐ، ܐܠܡܢܝܐ، ܣܘܝܕܝܐ، ܗܘܠܢܕܝܐ، ܝܢ ܙܐ ܐܝܛܠܢܝܐ. ܐܝܟ ܕܡܘܕܟܪܝ، ܒܡܬܚܐ ܕ175 ܫܢ̈ܐ ܕܒܢܝ̈ ܐܘܡܬܢ ܒܛܒܥܐ ܝܢܐ ܓܠܝܘܢ̈ܐ، ܦܠܝܛܐ ܝܢܐ ܗܠ ܐܕܝܘܡ ܒܘܫ ܙܘܕܐ ܡܢ 380 ܥܕܢ̈ܐ. ܗܕܝܐ ܒܠܟܐ ܕܚܘܫ ܐܡܪܚ 410 ܥܕܢ̈ܐ. ܝܢ ܫܘܝܘܬܐ ܕܬܪܝ ܝܢ ܬܠܬܐ ܓܠܝܘܢ̈ܐ ܚܕܬ̈ܐ ܒܟܠ ܫܢܬܐ. ܒܘܟܪܐ ܕܐܢܝ ܛܒܝܥܬ̈ܐ ܝܗܘܐ ܣܦܪܙܒܢܐ ܕܙܗܪܝܪ̈ܐ ܕܒܗܪܐ، ܗܘ ܕܫܘܪܐ ܠܗ ܒܦܪܣܗ ܫܠܝܚܘܬܐ ܐܡܪܝܟܝܬܐ ܦܪܣܒܝܬܪܝܬܐ ܓܘ ܐܘܪܡܝ ܒܫܢܬܐ ܕ1849. ܩܐ ܡܬܚܐ ܕ37 ܫܢ̈ܐ، ܐܗܐ ܝܗܘܐ ܗܘ ܓܠܝܘܢܐ ܝܚܝܕܝܐ ܕܒܦܪܣܐ ܝܗܘܐ ܓܘ ܒܢܝ̈ ܐܘܡܬܢ. ܘܩܐ 47 ܫܢ̈ܐ ܝܗܘܐ ܗܘ ܓܠܝܘܢܐ ܝܚܝܕܝܐ ܕܝܗܘܐ ܒܦܪܣܐ ܒܠܫܢܐ ܕܓܢܢ. ܩܐ ܕܐܢ 53 ܫܢ̈ܐ ܩܕܡܝ̈ܐ ܕܓܠܝܘܢܘܬܐ ܐܬܘܪܝܬܐ ܙܐ، ܣܦܪܙܒܢܐ ܕܒܢܝ̈ ܐܘܡܬܢ ܐܚܟܝ ܟܐ ܦܠܛܝ ܗܘܘ ܡܢ ܐܬܪܐ ܕܐܝܪܢ. ܠܝܬ ܗܘܐ ܓܘ ܕܘܟܢ̈ܐ ܐܚܪ̈ܢܐ. ܘܡܢ ܒܬܪ ܗܕܟ ܫܘܪܐ ܠܗܘܢ ܒܦܪܣܐ ܓܠܝܘܢ̈ܐ ܚܕܬ̈ܐ ܐܦ ܓܘ ܐܡܦܪܛܘܪܘܬܐ ܥܘܬܡܢܝܬܐ. ܓܘ ܡܘܨܠ ܒܫܢܬܐ ܕ1902، ܟܠܝܠܐ ܕܘܪܕܐ ܕܘܢ ܟܬܝܒܐ. ܚܪܦܘܬ ܒܫܢܬܐ ܕ1909، ܡܗܕܝܢܐ ܕܐܬܘܪ̈ܝܐ، ܕܝܪܒܟܪ، ܟܘܟܒܐ ܕܡܕܢܚܐ، 1910، ܘܡܪܕܝܢ، ܚܟܡܬܐ، 1913. ܐܦ ܙܐ ܩܐ ܕܐܢ 57 ܫܢ̈ܐ ܩܕܡܝ̈ܐ ܕܓܠܝܘܢܘܬܐ ܐܬܘܪܝܬܐ، ܦܪܣܢܐ ܕܐܢܝ ܛܒܝܥܬ̈ܐ ܝܗܘܐ ܥܕܬܬ̈ܐ ܘܓܘܫܡܐ ܬܘܕܝܬܢܝ̈ܐ. ܟܕ ܗܘ ܓܠܝܘܢܐ ܐܘܡܬܢܝܐ ܩܕܡܝܐ، ܟܘܟܒܐ، ܫܘܪܐ ܠܗ ܒܦܪܣܐ ܒܡܕܝܢܬܐ ܕܐܘܪܡܝ ܒܫܢܬܐ ܕ1906. ܘܓܘ ܐܡܦܪܛܘܪܘܬܐ ܥܘܬܡܢܝܬܐ ܗܘ ܓܠܝܘܢܐ ܐܘܡܬܢܝܐ ܩܕܡܝܐ ܝܗܘܐ ܡܗܕܝܢܐ ܕܐܬܘܪ̈ܝܐ، ܗܘ ܕܫܘܪܐ ܠܗ ܒܦܪܣܗ ܣܗܕܐ ܘܡܠܦܢܐ ܐܫܘܪ ܝܘܣܦ ܓܘ ܚܪܦܘܬ ܒܫܢܬܐ ܕ1909. ܗܘ ܓܠܝܘܢܐ ܩܕܡܝܐ ܕܓܘ ܓܠܘܬܐ ܕܝܗܘܐ ܐܘܡܬܢܝܐ ܝܗܘܐ ܥܝܪܘܬܐ، ܕܫܘܪܐ ܠܗ ܒܦܪܣܐ ܒܦܢܝܬܐ ܕܢܝܘ ܓܪܙܝ ܓܘ ܐܘܚܕܢ̈ܐ ܡܚܝܕ̈ܐ ܒ1909 ܙܐ. ܡܢ ܒܬܪ ܡܢܗ ܣܦܪܙܒܢܐ ܕܡܕܢܚܐ ܒܬܦܠܝܣ ܒܫܢܬܐ ܕ1914، ܥܡ ܡܫܚܕܢܐ ܣܘܪܝܝܐ ܒܡܕܝܢܬܐ ܕܫܝܟܓܘ 1915. ܟܕ ܐܢܝ ܦܪܝܣܬ̈ܐ ܟܠܗ ܝܗܘܐ ܡܢ ܐܕܫ̈ܐ ܐܘܡܬܢܝ̈ܐ. ܠܐܟܐ ܒܚܙܝܐ ܝܬܘܢ ܚܕ ܥܕܢܐ graph ܡܚܙܘܝܐ ܡܐܝܟܐ ܫܪܘܝܐ ܝܠܗ ܓܠܝܘܢܘܬܐ ܐܬܘܪܝܬܐ، ܓܘ ܡܘܕܝ ܫܢܬܐ ܒܗܘܝܐ ܝܢܐ ܒܘܫ ܪܒܐ، ܘܚܪܬܐ ܡܢܕܪܫ ܒܚܙܝܐ ܝܘܚ ܩܕ ܒܨܠܝܐ ܝܢܐ. 1910 ܘ1914، ܒܢܝ̈ ܐܘܡܬܢ ܐܝܬ ܗܘܐ ܠܗܘܢ 13 ܓܠܝܘܢ̈ܐ ܕܟܐ ܦܪܣܝ ܗܘܘ ܓܘ ܐܫܬܐ ܐܬܪ̈ܘܬܐ. ܟܕ ܚܡܫܐ ܡܢܝܗܝ ܟܐ ܦܪܣܝ ܗܘܘ ܓܘ ܡܕܝܢܬܐ ܕܐܘܪܡܝ ܒܠܚܘܕ. ܐܚܟܝ ܚܡܫܐ ܡܢ ܕܐܢ 13 ܝܗܘܐ ܦܠܛܐ ܡܢ ܐܘܪܡܝ. ܘܐܢ ܐܚܪ̈ܢܐ ܓܘ ܥܝܪܩ، ܬܘܪܟܝܐ، ܠܒܢܢ ܕܐܕܝܘܡ، ܥܡ ܓܘܪܓܝܐ ܘܐܘܚܕܢ̈ܐ ܡܚܝܕ̈ܐ. ܒܫܢܬܐ ܕ1916، ܒܥܠܬܐ ܕܩܪܒܐ ܬܒܝܠܝܐ ܩܕܡܝܐ ܘܩܛܠ ܥܡܐ ܐܬܘܪܝܐ، ܒܨܪ ܡܢܝܢܐ ܕܓܠܝܘܢ̈ܐ ܠܐܫܬܐ ܓܘ ܐܪܒܥܐ ܐܬܪ̈ܘܬܐ، ܒܚܒܫܐ ܙܗܪܝܪ̈ܐ ܕܒܗܪܐ ܓܘ ܐܘܪܡܝ. ܚܕ ܓܘ ܠܒܢܢ ܘܬܪܝ ܐܚܪ̈ܢܐ ܓܘ ܐܡܘܬ̈ܐ ܡܚܝܕ̈ܐ. ܒܝܠ 1916 ܘ1921، ܙܝܕ ܠܗ ܡܢܝܢܐ ܕܓܠܝܘܢ̈ܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܦܪܝܫܐܝܬ، ܒܥܠܬܐ ܕܣܢܝܩܘܬܐ ܕܒܢܝ̈ ܐܘܡܬܢ ܬܡܐ ܠܡܘܕܥܢܘܬܐ ܒܘܬ ܩܪܒܐ ܓܘܢܝܐ ܘܕܪܫܝܬܐ ܕܫܩܝܠ ܠܗܘܢ ܫܘܦܐ ܓܘ ܟܢܘܫܝܐ ܕܫܠܡܐ ܓܘ ܦܪܝܣ، ܟܕ ܩܐ ܝܘܡܢ ܬܡܐ ܒܛܠܒܐ ܝܗܘܘ ܐܬܪܐ ܚܐܪܐ ܩܬܢ ܓܘ ܒܝܬ ܢܗܪܝܢ. ܡܢ ܒܬܪ ܕܠܐ ܗܘܐ ܠܗ ܚܕ ܦܠܛܐ ܡܢܬܝܢܐ ܘܩܛܥ ܠܗ ܣܒܪܐ ܕܥܠܡܐ، ܡܢܕܪܫ ܒܚܙܝܐ ܝܘܚ ܕܡܢܝܢܐ ܕܓܠܝܘܢ̈ܐ ܒܒܨܪܐ ܝܠܗ، ܟܕ ܒܫܢܬܐ ܕ1923 ܘ1924 ܐܝܬ ܗܘܐ ܠܢ ܐܚܟܝ ܬܠܬܐ ܥܕܢܐ ܓܠܝܘܢ̈ܐ ܓܘ ܟܠܗ ܕܘܢܝܐ، ܒܦܪܣܐ ܓܘ ܠܒܢܢ ܘܐܘܚܕܢ̈ܐ ܡܚܝܕ̈ܐ. ܐܢܐ ܢܝܚܐ ܒܢܝܚܐ ܫܘܪܐ ܠܗܘܢ ܒܙܝܕܐ ܚܕܐ ܓܗܐ ܐܚܪܬܐ، ܗܠ ܡܢ ܒܬܪ ܦܪܡܢ ܕܣܡܝܠܐ ܟܕ ܒܚܙܝܐ ܝܘܚ ܕܡܢܕܪܫ ܒܡܛܝܐ ܝܠܗ ܡܢܝܢܐ ܕܓܠܝܘܢ̈ܐ ܕܒܢܝ̈ ܥܡܢ ܠ12 ܥܕܢܐ، ܒܦܪܣܐ ܓܘ ܐܫܬܐ ܐܬܪ̈ܘܬܐ، ܚܡܫܐ ܡܢܗ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܘܬܠܬܐ ܓܘ ܠܒܢܢ، ܥܡ ܐܚܪ̈ܢܐ ܙܐ ܓܘ ܥܝܪܩ، ܦܠܣܛܝܢ، ܓܘܪܓܝܐ ܘܐܪܓܢܬܝܢ. ܐܝܢܐ ܡܢ ܒܬܪ 1938 ܚܕܐ ܓܗܐ ܐܚܪܬܐ ܒܒܨܪܐ ܝܠܗ ܒܥܠܬܐ ܕܩܪܒܐ ܬܒܝܠܝܐ ܬܪܝܢܐ، ܘܬܠܡܝ̈ܐ ܕܗܘܐ ܠܗܘܢ ܬܚܘܬ ܪܫܢܘܬܐ ܕܣܬܠܝܢ ܒܚܘܝܕܐ ܣܘܒܝܬܝܐ. ܠܐܟܐ ܚܙܝܐ ܝܬܘܢ ܐܘܦ ܙܐ ܩܐ ܦܘܚܡܐ ܡܢܝܢܐ ܕܓܠܝܘܢ̈ܐ ܐܘܡܬܢܝ̈ܐ. ܗܠܒܬ ܡܢܕܪܫ ܒܙܝܕܐ ܝܠܗ ܡܢܝܢܐ ܕܓܠܝܘܢ̈ܐ ܒܫܢ̈ܐ ܕܚܡܫܝ̈ܐ، ܘܦܪܝܫܐܝܬ ܡܢ ܒܬܪ 1964 ܘܗܠ 2004، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ، ܫܘܪܐ ܠܗ ܒܙܝܕܐ ܡܢܝܢܐ ܕܓܠܝܘܢ̈ܐ ܚܕܬ̈ܐ ܥܡ ܙܝܕܬܐ ܕܪ̈ܚܫܐ ܐܘܡܬܢܝ̈ܐ ܕܗܘܐ ܠܗܘܢ ܡܢ ܒܬܪ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܒܫܢܬܐ ܕ1968، ܘܒܘܫ ܙܘܕܐ ܡܢ ܒܬܪ ܫܬܐܣܬܐ ܕܓܒ̈ܐ ܐܚܪ̈ܢܐ ܡܢ ܒܬܪ 1995. ܘܠܐܟܐ ܙܐ ܒܚܙܝܐ ܝܬܘܢ ܪܒܐ ܡܢ ܕܐܢܝ ܓܠܝܘܢ̈ܐ ܕܐܝܬ ܗܘܐ ܠܢ ܒܕܐܢܝ ܫܢ̈ܐ ܕ97، 98. ܒܫܪܝܬܐ ܕܐܗܐ ܡܬܚܐ ܕ40 ܫܢ̈ܐ، ܝܥܢܝ 1964، ܐܝܬ ܗܘܐ ܠܢ 12 ܓܠܝܘܢ̈ܐ ܒܦܪܣܐ ܓܘ ܬܫܥܐ ܐܬܪ̈ܘܬܐ، ܘܒܚܘܬܡܐ ܕܝܗ 2004 ܐܝܬ ܗܘܐ ܠܢ 80 ܥܕܢ̈ܐ ܒܦܪܣܐ ܓܘ 15 ܐܬܪ̈ܘܬܐ. 46 ܓܘ ܥܝܪܩ، 11 ܓܘ ܐܘܚܕܢ̈ܐ ܡܚܝܕ̈ܐ، ܚܡܫܐ ܓܘ ܣܘܝܕܢ، ܬܠܬܐ ܓܘ ܟܠ ܚܕ ܡܢ ܐܝܪܢ ܘܐܠܡܢܝܐ، ܬܪܝ ܓܘ ܟܠ ܚܕܐ ܡܢ ܣܘܪܝܐ ܘܐܘܣܬܪܠܝܐ، ܥܡ ܚܕ ܓܘ ܟܠ ܚܕܐ ܡܢ ܠܒܢܢ، ܡܠܟܘܬܐ ܡܚܝܕܬܐ، ܦܪܢܣܐ، ܗܘܠܢܕܐ، ܟܢܕܐ، ܪܘܣܝܐ، ܐܘܟܪܢܝܐ ܘܗܢܕܘ. ܗܪ ܒܕܗܝ ܥܕܢܐ، ܒܢܝ̈ ܥܡܢ ܓܘ ܐܘܚܕܢ̈ܐ ܡܚܝܕ̈ܐ ܒܠܚܘܕ، ܐܝܬ ܗܘܐ ܠܗܘܢ 22 ܓܠܝܘܢ̈ܐ ܒܫܢܬܐ ܕ1991. ܗܠܒܬ ܠܐܟܐ ܚܙܝܐ ܝܬܘܢ ܦܘܪܫܘܢܝܐ ܕܒܝܠ ܓܠܝܘܢ̈ܐ ܐܘܡܬܢܝ̈ܐ ܕܦܪܣܝ ܗܘܘ ܫܢܬܐ ܕ1997 ܘ98، ܘܐܢܝ ܕܟܠܢܐܝܬ ܡܢ ܟܠܗ ܐܕܫ̈ܐ ܩܕ ܒܦܪܣܐ ܗܘܘ ܫܢܬܐ ܕ2004. ܗܕܝܐ ܚܙܝܐ ܝܬܘܢ ܠܐܟܐ ܫܢܬܐ ܕ2004 ܓܘ ܡܘܕܝ ܐܬܪ̈ܘܬܐ ܟܐ ܡܛܝ ܗܘܘ ܓܠܝܘܢ̈ܐ، ܝܢ ܒܠܫܢܐ ܕܝܢ ܝܢ ܕܒܢܝ̈ ܥܡܐ ܕܝܢ. ܐܘܟܝ. ܐܝܢܐ ܡܢ ܒܬܪ ܫܢܬܐ ܕ2008 ܒܚܙܝܐ ܝܘܚ ܚܕܐ ܢܘܠܬܐ ܘܒܨܪܬܐ ܕܪܡܛܝܩܝܬܐ ܕܡܢܝܢܐ ܕܓܠܝܘܢ̈ܐ ܕܒܢܝ̈ ܥܡܢ ܬܒܝܠܐܝܬ، ܒܥܠܬܐ ܕܥܘܠܡܬܐ، ܒܪܒܙܬܢ، ܘܩܛܥܬܐ ܕܣܒܪܐ ܕܒܢܝ̈ ܐܘܡܬܢ ܒܘܬ ܨܒܘܬܐ ܐܘܡܬܢܝܬܐ، ܒܫܪܬܐ ܕܪܒܐ ܡܢܢ ܓܘ ܐܬܪ̈ܘܬܐ ܕܓܠܘܬܐ، ܙܝܕܬܐ ܕܡܨܥ̈ܐ ܐܚܪ̈ܢܐ ܕܝܘܕܥܐ، ܘܦܪܝܫܐܝܬ ܕܢܘܠܐ، ܝܢ ܡܢܕܝ ܡܨܥ̈ܐ ܪܩܡܝ̈ܐ، ܟܕ ܐܪܒܥܐ ܓܠܝܘܢ̈ܐ ܕܒܢܝ̈ ܐܘܡܬܢ ܒܦܝܫܐ ܝܢܐ ܡܘܟܠܝܐ ܡܢ ܛܒܥܬܐ ܘܐܕܝܐ ܒܦܪܣܐ ܝܢܐ ܒܕܐܗܐ ܐܘܪܚܐ ܒܠܚܘܕ. ܗܘܝܐ ܝܢܐ ܙܐ 11 ܐܕܫ̈ܐ ܦܪ̈ܝܫܐ ܕܓܠܝܘܢܘܬܐ، ܐܢܐ ܒܚܒܫܐ ܝܢܐ ܓܠܝܘܢ̈ܐ ܦܘܠܝܛܝܩܝ̈ܐ، ܒܚܒܫܐ ܪܢܝܐ ܐܬܘܪܝܐ ܐܘܡܬܢܝܐ، ܐܢܝ ܩܕ ܝܢܐ 87 ܓܘ 100، ܥܡ ܕܐܢܝ ܣܢܕܢ̈ܐ ܕܪܢܝܐ ܐܚܪ̈ܢܐ، ܐܝܟ ܟܠܕܝܘܬܐ، ܐܢܝ ܝܢܐ 9 ܓܘ 100، ܘܐܢܝ ܫܘܪܐ ܠܗܘܢ ܒܫܢܬܐ ܕ1982، ܐܪܡܝܘܬܐ، ܐܢܐ ܝܢܐ ܩܘܪܒܐ ܕ3 ܓܘ 100، ܫܘܪܐ ܠܗܘܢ ܫܢܬܐ ܕ1979، ܣܘܪܝܝܘܬܐ ܘܥܡܝܘܬܐ ܝܢ شيوعية. ܐܦ ܐܝܬ ܓܠܝܘܢ̈ܐ ܬܘܕܝܬܢܝ̈ܐ، ܡܪܕܘܬܢܝ̈ܐ، ܥܠܝܡܘܬܢܝ̈ܐ، ܢܫܝ̈ܐ، ܐܟܕܝܡܝ̈ܐ، ܣܦܪܝ̈ܐ، ܫܒܪܝ̈ܐ، ܥܘܕܪܢܝ̈ܐ، ܐܬܠܝܛܝ̈ܐ ܘܐܝܩܘܢܘܡܝ̈ܐ. ܓܘ ܟܠ ܐܬܪܐ ܙܐ ܝܢ ܡܕܝܢܬܐ، ܡܗܢܝܢܬܐ ܝܠܗ ܝܢ interesting ܝܠܗ ܠܚܙܝܐ ܒܟܠ ܕܘܟܬܐ ܟܡܐ ܓܠܝܘܢ̈ܐ ܗܘܝܐ ܝܢܐ، ܝܢ ܙܐ ܡܢ ܡܘܕܝ ܐܕܫ̈ܐ ܗܘܝܐ ܝܢܐ. ܠܐܟܐ ܒܝܗܒܐ ܝܘܢ ܛܘܦܣܐ ܡܢ ܐܪܒܥܐ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܐܝܪܢ، ܬܘܪܟܝܐ، ܣܘܪܝܐ ܘܠܒܢܢ، ܟܕ ܒܘܫ ܐܝܬ ܫܘܚܠܦܐ ܕܐܕܫ̈ܐ ܓܘ ܐܝܪܢ، ܐܝܟܐ ܕܣܗܡܐ ܪܒܐ ܕܓܠܝܘܢ̈ܐ ܗܘܝܐ ܝܢܐ ܐܘܡܬܢܝ̈ܐ. ܒܗܦܟܐ ܕܬܘܪܟܝܐ، ܐܝܟܐ ܕܣܗܡܐ ܪܒܐ ܕܝܗ ܗܘܝܐ ܝܢܐ ܬܘܕܝܬܢܝ̈ܐ. ܐܝܢܐ ܣܘܪܝܐ ܘܠܒܢܢ ܚܕܟܐ ܦܝܫܐ ܕܡܝܢ̈ܐ ܝܢܐ ܚܘܫ ܐܡܪܚ. ܠܐܟܐ ܙܐ ܒܝܗܒܐ ܝܘܢ ܛܘܦܣܐ ܡܢ ܐܪܒܥܐ ܐܬܪ̈ܘܬܐ ܕܓܠܘܬܐ، ܐܠܡܢܝܐ، ܡܠܟܘܬܐ ܡܚܝܕܬܐ، ܐܘܣܬܪܠܝܐ ܘܟܢܕܐ، ܟܕ ܒܘܫ ܐܝܬ ܫܘܚܠܦܐ ܕܐܕܫ̈ܐ ܓܘ ܐܘܣܬܪܠܝܐ، ܘܣܗܡܐ ܪܒܐ ܕܓܠܝܘܢ̈ܐ ܬܡܐ ܘܓܘ ܐܠܡܢܝܐ ܗܘܝܐ ܝܢܐ ܐܘܡܬܢܝ̈ܐ، ܒܗܦܟܐ ܕܡܠܟܘܬܐ ܡܚܝܕܬܐ ܘܟܢܕܐ، ܐܝܟܐ ܕܣܗܡܐ ܪܒܐ ܕܝܗ ܗܘܝܐ ܝܢܐ ܬܘܕܝܬܢܝ̈ܐ. ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܒܚܙܝܐ ܝܘܚ ܩܐ ܣܗܡܐ ܙܘܕܐ ܕܓܠܝܘܢ̈ܐ ܕܦܪܝܣܐ ܝܢܐ ܗܘܝܐ ܝܢܐ ܦܘܠܝܛܝܩܝ̈ܐ ܘܚܪܬܐ ܡܪܕܘܬܢܝ̈ܐ. ܘܐܢ ܓܫܩܚ ܥܠ ܫܘܦܢ̈ܐ ܦܪ̈ܝܫܐ ܕܓܘ ܕܗܘ ܐܬܪܐ، ܒܬ ܚܙܚ ܩܕ ܓܘ ܫܝܟܓܘ ܘܕܝܬܪܘܝܬ ܒܘܫ ܐܝܬ ܐܕܫ̈ܐ ܡܫܚܠܦ̈ܐ ܕܓܠܝܘܢ̈ܐ، ܟܕ ܓܘ ܫܝܟܓܘ ܓܠܝܘܢ̈ܐ ܐܘܡܬܢܝ̈ܐ ܘܡܪܕܘܬܢܝ̈ܐ ܐܝܟ ܚܕܕܐ ܝܢܐ، ܐܝܢܐ ܓܘ ܕܝܬܪܘܝܬ ܐܢ ܡܪܕܘܬܢܝ̈ܐ ܪܒܐ ܒܘܫ ܪܒܐ ܝܢܐ، ܘܓܘ ܘܫܝܢܓܛܢ ܐܢ ܐܘܡܬܢܝ̈ܐ ܪܒܐ ܒܘܫ ܪܒܐ ܝܢܐ. ܘܗܝ ܢܣܒܬ ܕܓܠܝܘܢ̈ܐ ܬܘܕܝܬܢܝ̈ܐ ܒܘܫ ܪܒܬܐ ܗܘܝܬܐ ܝܠܗ ܓܘ ܢܝܘܝܘܪܟ ܘܢܝܘܓܪܙܝ. ܗܕܟܐ ܙܐ ܓܘ ܡܕܝܢܬܐ ܕܟܠܝܦܘܪܢܝܐ، ܗܘ ܣܗܡܐ ܒܘܫ ܓܘܪܐ ܕܓܠܝܘܢ̈ܐ ܦܪܝܣܐ ܡܘܕܣܬܘ ܘܬܘܪܠܘܟ ܥܡ ܠܘܣ ܐܢܓܠܣ ܗܘܝܐ ܝܢܐ ܐܘܡܬܢܝ̈ܐ، ܐܝܢܐ ܐܢ ܕܓܘ ܣܢ ܗܘܙܝ ܘܦܢܝܬܐ ܕܥܘܒܐ ܕܣܢ ܦܪܢܣܝܣܟܘ ܗܘܝܐ ܝܢܐ ܡܪܕܘܬܢܝ̈ܐ. ܠܐܟܐ ܓܘ ܐܬܪܐ ܕܥܝܪܩ، ܐܕܫ̈ܐ ܕܓܠܝܘܢܘܬܐ ܒܘܫ ܡܫܚܠܦ̈ܐ ܗܘܝܐ ܝܢܐ ܡܢ ܟܠ ܕܘܟܬܐ، ܟܕ ܐܢ ܬܘܕܝܬܢܝ̈ܐ ܘܚܪܬܐ ܐܢ ܡܪܕܘܬܢܝ̈ܐ ܗܘܝܐ ܝܢܐ ܒܘܫ ܪܒܐ ܡܢ ܕܐܢ ܦܘܠܝܛܝܩܝ̈ܐ، ܒܥܠܬܐ ܕܠܝܬܝܘܬܐ ܕܚܐܪܘܬܐ ܓܘ ܐܬܪܐ ܩܐ ܡܬܚܐ ܕܪܒܐ ܫܢ̈ܐ. ܓܘ ܡܕܝܢܬܐ ܕܡܘܨܠ، ܐܝܟܐ ܕܫܘܪܐ ܠܗ ܓܠܝܘܢܘܬܢ ܓܘ ܥܝܪܩ، ܠܐ ܝܢܐ ܗܘܝܐ ܪܒܐ ܐܕܫ̈ܐ ܦܪ̈ܝܫܐ، ܐܝܢܐ ܓܠܝܘܢ̈ܐ ܬܘܕܝܬܢܝ̈ܐ ܗܘܝܐ ܝܢܐ ܒܘܫ ܪܒܐ. ܐܦ ܓܘ ܐܪܫܟܝܬܐ ܒܓܕܕ، ܣܗܡܐ ܓܘܪܐ ܕܓܠܝܘܢ̈ܐ ܗܘܝܐ ܝܢܐ ܬܘܕܝܬܢܝ̈ܐ ܘܚܪܬܐ ܡܪܕܘܬܢܝ̈ܐ ܒܘܫ ܪܒܐ. ܐܝܢܐ ܓܘ ܡܕܝܢܬ̈ܐ ܪ̈ܫܝܐ ܕܒܢܝ̈ ܥܡܢ ܓܘ ܐܩܠܝܡܐ ܕܓܪܒܝܐ، ܒܚܙܝܐ ܝܘܚ ܩܕ ܠܝܬ ܗܘܝܐ ܦܪܝܣܐ ܐܦ ܚܕ ܓܠܝܘܢܐ ܬܘܕܝܬܢܝܐ. ܟܕ ܗܘ ܣܗܡܐ ܒܘܫ ܓܘܪܐ ܕܓܠܝܘܢ̈ܐ ܕܦܪܝܣܐ ܝܢܐ ܓܘ ܕܐܢܝ ܬܪܝ ܡܕܝܢܬ̈ܐ ܕܥܢܟܒܐ ܘܢܘܗܕܪܐ ܗܘܝܐ ܝܢܐ ܦܘܠܝܛܝܩܝ̈ܐ ܝܢ ܐܘܡܬܢܝ̈ܐ. ܐܦ ܙܐ ܓܘ ܕܫܬܐ ܕܢܝܢܘܐ، ܒܚܙܝܐ ܝܘܚ ܩܕ ܗܘ ܣܗܡܐ ܒܘܫ ܓܘܪܐ ܕܓܠܝܘܢ̈ܐ ܗܘܝܐ ܝܢܐ ܡܪܕܘܬܢܝ̈ܐ ܘܚܪܬܐ ܬܘܕܝܬܢܝ̈ܐ، ܘܐܗܐ ܗܘܝܬܐ ܝܠܗ ܐܝܟܢܝܘܬܐ ܓܘ ܒܓܕܝܕܐ، ܐܝܢܐ ܓܘ ܐܠܩܘܫ ܓܠܝܘܢ̈ܐ ܦܘܠܝܛܝܩܝ̈ܐ ܪܒܐ ܒܘܫ ܙܘܕܐ ܦܪܝܣܐ ܝܢܐ ܡܢ ܬܘܕܝܬܢܝ̈ܐ. ܐܗܐ ܒܓܠܝܐ ܝܠܗ ܚܕܟܐ ܒܘܬ ܡܪܕܘܬܐ ܓܘܢܝܬܐ ܕܒܢܘܢ̈ܐ ܕܐܢܝ ܬܪܝ ܡܬܘܬ̈ܐ ܦܪ̈ܝܫܐ. ܐܕܝܘܡ ܝܘܡܐ، ܒܬܟܪܢ ܚܕ ܡܢ ܗܕܝܪ̈ܐ، ܚܕ ܡܢ ܡܛܝܒ̈ܐ ܒܘܩܪܐ ܝܗܘܐ ܐܕܝܘܡ ܝܘܡܐ ܡܘܕܝ ܓܠܝܘܢ̈ܐ ܐܝܬܠܢ. ܐܕܝܘܡ ܝܘܡܐ ܒܢܝ̈ ܐܘܡܬܢ ܓܘ ܟܠܗ ܬܒܝܠ ܒܦܪܣܐ ܝܢܐ 30 ܓܠܝܘܢ̈ܐ. ܐܢܝ ܕܓܫܡܘܢܐ ܝܢܐ ܠ8 ܝܢ 9 ܓܘ 100 ܡܢ ܡܢܝܢܐ ܟܠܢܝܐ ܕܓܠܝܘܢ̈ܐ ܕܦܪܝܣܐ ܝܢܐ ܡܢ 1849 ܘܗܠ ܐܕܝܐ. ܒܚܫܒܬܝ، ܐܝܟ ܚܕ ܥܡܐ ܕ3 ܗܠ 4 ܡܠܝܘܢ̈ܐ ܦܪ̈ܨܘܦܐ ܒܙܒܩܐ ܓܘ ܟܠܗ ܒܪܝܬܐ، ܐܗܐ ܚܕ ܡܢܝܢܐ ܪܒܐ ܒܨܘܪܐ ܝܠܗ. ܡܢ ܕܐܢܝ ܓܠܝܘܢ̈ܐ، ܐܫܬܐ ܒܦܪܣܐ ܝܢܐ ܒܐܘܪܚܐ ܕܢܘܠܐ ܘ24 ܒܦܝܫܐ ܝܢܐ ܛܒܝܥܐ، 17 ܡܢܝܗܝ ܝܢܐ ܡܓܠܝܬ̈ܐ، ܐܪܒܥܐ ܝܢܐ ܣܦܪܙܒܢ̈ܐ، ܬܪܝ ܝܢܐ ܟܪ̈ܟܐ ܐܟܕܝܡܝ̈ܐ ܘܚܕ ܝܠܗ ܚܕ ܣܦܪܛܒܐ. ܡܢ ܕܐܢܝ، ܬܡܢܝܐ ܝܢܐ ܦܘܠܝܛܝܩܝ̈ܐ، ܝܢ ܐܘܡܬܢܝ̈ܐ، ܬܡܢܝܐ ܝܢܐ ܬܘܕܝܬܢܝ̈ܐ، ܐܫܬܐ ܝܢܐ ܡܪܕܘܬܢܝ̈ܐ، ܐܪܒܥܐ ܝܢܐ ܦܪ̈ܣܝܬܐ ܕܛܒ̈ܐ ܐܚܟܝ، ܬܪܝ ܐܟܕܝܡܝ̈ܐ ܝܢܐ، ܚܕ ܣܦܪܝܐ ܝܠܗ ܘܚܕ ܐܚܪܢܐ ܙܐ ܝܠܗ ܥܘܕܪܢܝܐ. ܡܢ ܕܐܢܝ ܓܠܝܘܢ̈ܐ ܗܠ ܐܕܝܘܡ ܕܒܦܪܣܐ ܝܢܐ، 12 ܟܐ ܦܠܛܝ ܒܐܬܪܐ ܕܥܝܪܩ، ܚܡܫܐ ܡܢܝܗܝ ܡܢ ܥܢܟܒܐ ܘܐܪܒܥܐ ܡܢ ܒܓܕܕ، ܘܬܠܬܐ ܡܢ ܡܕܝܢܬ̈ܐ ܕܢܘܗܕܪܐ، ܒܓܕܝܕܐ ܘܐܠܩܘܫ. ܐܫܬܐ ܟܐ ܦܠܛܝ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܬܪܝ ܓܘ ܡܨܥܝܐ ܕܐܬܪܐ، ܫܝܟܓܘ ܘܕܝܬܪܘܝܬ، ܬܪܝ ܓܘ ܦܢܝܬܐ ܕܥܘܒܐ، ܝܢ ܒܪܟܠܝ ܘܣܢ ܗܘܙܝ ܕܟܠܝܦܘܪܢܝܐ، ܘܚܕ ܡܢܝܗܝ ܟܐ ܦܪܣ ܒܐܘܪܚܐ ܕܢܘܠܐ، ܘܬܪܝ ܥܠ ܣܦܬܐ ܡܕܢܚܝܬܐ ܕܐܬܪܐ، ܚܕ ܡܢܝܗܝ ܒܐܘܪܚܐ ܕܢܘܠܐ. ܐܦ ܙܐ ܐܝܬ ܬܪܝ ܓܠܝܘܢ̈ܐ ܒܐܬܪܐ ܕܣܘܝܕܢ، ܬܪܘܢܬܝܗܝ ܒܐܘܪܚܐ ܕܢܘܠܐ، ܬܪܝ ܓܘ ܐܘܣܬܪܠܝܐ، ܚܕ ܡܢܝܗܝ ܒܐܘܪܚܐ ܕܢܘܠܐ، ܬܪܝ ܓܘ ܦܪܢܣܐ، ܚܕ ܓܘ ܐܠܡܢܝܐ ܒܐܘܪܚܐ ܕܢܘܠܐ، ܘܚܕ ܓܘ ܟܠ ܚܕ ܡܢ ܐܝܪܢ، ܣܘܪܝܐ، ܬܘܪܟܝܐ، ܟܢܕܐ ܘܗܢܕܘ. ܗܕܟܐ ܒܚܙܝܐ ܝܘܚ ܩܕ 15 ܡܢ ܕܐܢܝ ܓܠܝܘܢ̈ܐ ܕܒܦܪܣܐ ܝܢܐ ܡܢ ܡܕܢܚܐ ܡܨܥܝܐ، ܫܒܥܐ ܡܢ ܐܡܪܝܟܐ ܓܪܒܝܝܬܐ، ܚܡܫܐ ܡܢ ܝܘܪܘܦ، ܘܬܠܬܐ ܓܘ ܦܢܝܬ̈ܐ ܐܚܪ̈ܢܐ ܕܬܒܝܠ. ܐܢ ܓܫܩܚ ܒܣ ܩܐ ܦܘܚܡܐ، ܐܢܝ ܝܢܐ ܐܬܪ̈ܘܬܐ ܕܓܘܝܗܝ ܒܦܪܣܐ ܝܢܐ ܓܠܝܘܢ̈ܐ ܕܒܢܝ̈ ܥܡܢ ܐܕܝܘܡ، ܘܐܢܝ ܝܗܘܘ ܡܢ ܩܕܡ 20 ܫܢ̈ܐ ܕܘܙ. ܐܗܐ ܝܠܗ ܦܘܪܫܘܢܝܐ. ܐܘܟܝ؟ ܐܦ ܐܝܬ ܬܪܝ ܡܟܬܒ̈ܐ ܕܛܒ̈ܐ ܕܐܝܬܠܗܘܢ ܫܘܦܢ̈ܐ ܓܘ ܢܘܠܐ، ܡܟܬܒܐ ܕܛܒ̈ܐ ܐܬܘܪ̈ܝܐ ܬܒܝܠܝܐ، ܫܘܬܐܣܐ ܒܫܢܬܐ ܕ1995 ܒܡܕܝܢܬܐ ܕܫܝܟܓܘ، ܘܡܟܬܒܐ ܕܛܒ̈ܐ ܣܘܪܝܝܐ ܬܒܝܠܝܐ، ܫܘܬܐܣܐ ܒܡܕܝܢܬܐ ܕܗܢܓܠܘ ܩܘܪܒܐ ܠܐܢܫܚܕܐ ܒܐܬܪܐ ܕܗܘܠܢܕܐ ܒܫܢܬܐ ܕ2014. ܗܘ ܓܠܝܘܢܐ ܒܘܫ ܥܬܝܩܐ ܩܕ ܗܠ ܐܕܝܐ ܒܦܝܫܐ ܝܠܗ ܦܪܝܣܐ ܝܠܗ ܡܓܠܬܐ ܕܟܘܟܒܐ ܐܬܘܪܝܐ، ܗܘ ܕܫܘܪܐ ܠܗ ܒܦܪܣܗ ܒܪܥܝܘܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܕܐܡܪܝܟܐ ܒܫܢܬܐ ܕ1933. ܡܢ ܒܬܪ ܕܗܝ ܒܐܬܝܐ ܝܠܗ ܡܓܠܬܐ ܕܦܛܪܝܪܟܝܬܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܕܐܦ ܗܝ ܫܘܪܐ ܠܗ ܒܦܪܣܐ ܒܕܗܝ ܫܢܬܐ، ܘܒܚܪܬܐ ܡܓܠܬܐ ܕܩܠܐ ܡܢ ܡܕܢܚܐ، ܗܝ ܕܟܐ ܦܪܣܐ ܠܗ ܡܪܥܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܗܢܕܘ، ܗܐ ܡܢ ܫܢܬܐ ܕ1952. ܡܢ ܒܬܪ ܕܐܢܝ ܒܐܬܝܐ ܝܢܐ ܡܓܠܝܬ̈ܐ ܕܪܢܝܐ ܡܫܝܚܝܐ، ܗܝ ܕܡܫܘܪܐ ܠܗ ܒܦܪܣܐ ܒܫܢܬܐ ܕ1964، ܥܡ ܒܝܬ ܢܗܪܝܢ، ܗܝ ܕܫܘܪܐ ܠܗ ܒܦܪܣܐ ܒܫܢܬܐ ܕ1972، ܟܕ ܬܪܘܝܗܝ ܝܢܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ، ܘܕܟܐ ܦܠܛܝ ܡܢ ܒܓܕܕ. ܡܢ ܒܬܪ ܕܝܗܝ ܡܓܠܬܐ ܕܢܝܢܘܐ، ܗܝ ܕܒܦܪܣܗ ܝܠܗ ܫܬܐܣܬܐ ܐܬܘܪܝܬܐ ܕܐܡܪܝܟܐ ܓܘ ܣܢ ܦܪܢܣܝܣܟܘ، ܗܐ ܡܢ ܫܢܬܐ ܕ1978. ܐܦ ܙܐ ܡܓܠܬܐ ܕܣܦܪܐ ܣܘܪܝܝܐ، ܩܕ ܫܘܪܐ ܠܗ ܒܦܪܣܐ ܫܢܬܐ ܕ1984، ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ ܒܥܝܪܩ، ܘܒܡܢܝܢܐ ܕܬܡܢܝܐ، ܕܒܘܫ ܝܠܗ ܡܢ ܕܐܢ، ܚܘܫ ܐܡܪܚ، ܓܠܝܘܢ̈ܐ ܥܬܝܩ̈ܐ ܕܒܢܝ̈ ܥܡܢ ܕܐܝܬܠܗܘܢ ܓܘ ܬܒܝܠ، ܝܠܗ ܡܓܠܬܐ ܕܟܘܟܒܐ ܕܒܝܬ ܢܗܪܝܢ، ܗܝ ܕܒܦܪܣܗ ܝܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܡܢ ܫܢܬܐ ܕ1992 ܗܠ ܐܕܝܐ، ܘܚܫܝܚܬܐ ܝܠܗ ܠܡܕܟܘܪܐ ܩܕ ܝܠܗ ܗܘ ܓܠܝܘܢܐ ܝܚܝܕܝܐ ܕܒܢܝ̈ ܐܘܡܬܢ ܕܗܠܐ ܒܦܠܛܐ ܝܠܗ ܡܢ ܡܕܝܢܬܐ ܕܢܘܗܕܪܐ. ܓܘ ܡܕܝܢܬܐ ܕܢܘܗܕܪܐ ܠܝܬܠܢ ܐܚܪܢܐ ܓܠܝܘܢ̈ܐ ܦܠܛܐ ܫܒܘܩ ܡܢ ܟܘܟܒܐ ܕܒܝܬ ܢܗܪܝܢ. ܓܘ ܬܫܥܝܬܐ ܕܓܠܝܘܢܘܬܐ ܕܒܢܝ̈ ܐܘܡܬܢ ܒܣܗܕܐ ܝܘܚ ܩܕ ܠܐ ܡܨܚ ܦܪܫܚ ܠܗ ܓܢܢ ܡܢ ܫܚܘܫܝ̈ܐ ܬܒܝܠܝ̈ܐ ܘܕܘܟܬܢܝ̈ܐ ܕܒܒܪܝܐ ܝܢܐ ܥܡ ܐܝܟܢܝܘܬܐ ܦܘܠܝܛܝܩܝܐ ܘܫܝܢܝܐ ܕܓܘ ܐܬܪ̈ܘܬܐ ܕܒܚܝܐ ܝܘܚ ܓܘܝܗܝ. ܘܠܐ ܙܐ ܡܢ ܕܐܗܐ ܙܘܥܐ ܚܝܠܢܐ ܕܥܘܠܡܬܐ ܘܡܦܫܪܬܐ ܕܥܡ̈ܐ ܕܒܚܝܐ ܝܢܐ ܓܘ ܓܠܘܬܐ ܥܡ ܬܘܩܢ̈ܐ ܚܕܬ̈ܐ ܕܝܘܕܥܐ. ܐܦ ܒܚܙܝܐ ܝܘܚ ܩܕ ܐܢ ܓܠܝܘܢ̈ܐ ܕܒܘܫ ܗܘܝܐ ܝܢܐ ܡܢܬܝܢ̈ܐ ܘܦܝܫܢ̈ܐ، ܝܢܐ ܐܢ ܕܒܦܠܛܐ ܝܢܐ ܐܩܡܐܝܬ ܘܐܝܟ ܡܓܠܝܬ̈ܐ، ܟܕ ܓܠܝܘܢܘܬܐ ܡܪܕܘܬܢܝܬܐ، ܬܘܕܝܬܢܝܬܐ ܘܐܟܕܝܡܝܬܐ ܒܘܫ ܡܨܝܐ ܝܢܐ ܩܕ ܗܘܝ ܦܝܫܢ̈ܐ ܘܐܡܝܢ̈ܐ ܓܘ ܦܪܣܬܝܗܝ. ܐܦ ܠܐ ܐܬܝܐ ܠܣܪܒܐ ܩܕ ܪܢܝܐ ܐܘܡܬܢܝܐ ܙܐ ܡܛܘܠܐ ܝܢܐ ܚܕ ܓܪܐ ܪܫܝܐ ܘܗܘܝܐ ܝܢܐ ܚܕܐ ܡܥܒܕܢܘܬܐ ܪܒܐ ܚܝܠܢܬܐ ܓܘ ܙܝܕܬܐ ܕܓܠܝܘܢܘܬܐ ܒܝܠ ܒܢܝ̈ ܥܡܢ ܟܠ ܐܝܟܐ ܕܒܚܝܐ ܝܢܐ. ܩܐ ܗܕܟ، ܡܚܫܚܬܝ ܝܠܗ ܩܕ ܟܠܚ، ܩܕ ܒܫܪܝܪܘܬܐ ܟܠܚ ܠܡܨܝܬܢ ܘܥܒܕܚ ܕܪܫܬܐ ܒܘܬ ܐܝܟܢܝܘܬܢ ܕܩܐܡ ܒܚܕ ܠܒܐ ܦܬܝܚܐ، ܟܕ ܡܦܠܚܚ ܐܘܪ̈ܚܬܐ ܘܬܘܩܢ̈ܐ ܚܕܬ̈ܐ ܩܐ ܦܪܣܬܐ ܕܠܫܢܢ ܘܡܪܕܘܬܢ، ܕܡܨܚ ܗܘܚ ܐܡܝܢ̈ܐ ܠܡܬܡܡܬܐ ܕܐܗܐ ܬܫܡܫܬܐ ܐܢܢܩܝܬܐ ܩܐ ܒܢܝ̈ ܐܘܡܬܢ، ܘܐܦ ܡܙܝܕܚ ܠܪ̈ܓܫܐ ܐܘܡܬܢܝ̈ܐ ܒܝܠܝܗܝ، ܩܕ ܐܣܪܚ ܠܗܘܢ ܒܘܫ ܙܘܕܐ ܚܕ ܒܕܗܘ ܐܚܪܢܐ، ܥܒܪ ܝܒܝܫܬܐ ܘܐܬܪ̈ܘܬܐ، ܘܩܛܪܢܚ ܓܫܪ̈ܐ ܡܩܘܝܢ̈ܐ ܒܝܠ ܡܕܢܚܐ ܡܨܥܝܐ ܘܓܠܘܬܐ ܒܚܕܐ ܐܘܪܚܐ ܒܘܫ ܡܘܪܝܙܬܐ. ܒܕܐܢܝ ܐܘܪ̈ܚܬܐ ܒܬ ܗܘܚ ܒܘܫ ܡܨܝܢ̈ܐ ܠܚܝܠܘܢ̈ܐ ܠܓܠܝܘܢ̈ܐ ܕܐܝܬܠܢ ܗܕܝܐ ܒܩܐܡ، ܘܐܦ ܕܡܙܝܕܚ ܠܡܢܝܢ̈ܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܫܡܥܬܘܟܘܢ. ܒܣܝܡܐ، ܒܣܝܡܐ ܪܒܝ ܢܝܟܘܠܣ، ܗܠܒܬ ܚܕ ܡܠܘܐܐ ܪܒܐ ܒܣܝܡܐ ܘܐܢܢܩܝܐ. ܐܢܐ ܚܫܒܢ ܝܠܗ ممكن ܗܘܐ ܚܕ ܡܒܘܥܐ ܝܢ ܚܕ مصدر ܩܐ ܡܘܪ̈ܕܢܐ ܝܢ ܒܨܘܝܐ ܐܚܪܢܐ ܒܕܥܬܝܕ. ܒܣܝܡܐ ܘܒܣܡܐ ܓܢܘܟ دكتور ܢܝܟܘܠܣ. ܚܠ ܡܠܘܐܐ ܕܬܪܝ، ܗܠܒܬ ܦܐܫ ܡܘܩܪܒܐ ܡܢ ܓܒܐ ܕܡܝܩܪܐ ܡܝܟܐܝܠ ܒܢܝܡܝܢ. ܫܡܐ ܕܡܠܘܐܐ ܕܪܒܝ ܡܝܟܐܝܠ ܝܠܗ قراءة في مقال أسباب تأخر الآشوريين بقلم آشور يوسف خربوط. ܡܢ ܩܕܡ ܫܪܐ ܪܒܝ ܡܝܟܐܝܠ ܒܩܪܚ ܠܘܟܘܢ ܚܕ ܟܪܝܘܬܐ ܒܘܬ ܚܝܘܬܗ. إعلاميا وصحفيا، عمل كمدير القسم السرياني في إذاعة وتلفزيون آشور دهوك، 1998، 95 ولغاية 98، مدير تحرير جريدة بهرة السريانية أربيل، 1998 ولغاية 2000، سكرتير المركز الثقافي الآشوري 2002 ولغاية 2003، رئيس تحرير مجلة نجم بيت نهرين، مجلة المركز الثقافي الآشوري دهوك، 2002 ولغاية 2003، مدير تلفزيون آشور نينوى، 2005 ولغاية 2004. 2004 ولغاية 2005. ܚܕܟܡܐ ܟܬܝܒ ܠܗ ܗܕܟܐ ܚܕܟܡܐ. ܪܒܐ ܒܫܝܢܐ ܒܝܘܟ ܪܒܝ ܡܝܟܐܝܠ ܘܦܩܕ. ܒܣܝܡܬܐ ܪܒܐ ܪܒܝܬܐ ܚܢܢ، ܝܘܡܘܟܘܢ ܛܒܐ ܟܠܘܟܘܢ. ܒܣܝܡܐ ܪܒܐ ܚܒܪ̈ܘܬܐ ܓܘ ܩܢܛܪܘܢ ܩܐ ܬܓܒܪܬܐ ܕܗܕܟܐ ܠܘܡܕܐ ܡܪܐ ܐܝܩܪܐ، ܘܣܒܪܢ ܝܠܗ ܒܗܘܐ ܐܡܝܢܝܐ. ܘܬܗܘܐ ܠܢ ܡܠܘܐܐ ܚܕܬܐ، ܠܐ ܒܣ ܬܫܥܝܬܢܝܐ. ܠܐ ܪܒܐ ܦܪܨܘܦܐܝܬ ܐܝܬ ܠܝ ܚܘܒܐ ܕܥܒܕܢ ܡܠܘܐܐ ܬܫܥܝܬܢܝܐ، ܠܐ ܝܘܢ ܪܒܐ ܨܦܝܝ ܓܘ ܬܫܥܝܬܐ، ܐܝܢܐ ܝܗܘܐ طلب ܡܢ ܚܒܪ̈ܢܐ ܕܩܢܛܪܘܢ ܩܕ ܐܢ ܐܝܬ ܡܨܝܬܐ ܥܒܕܢ ܚܕ ܡܢܕܝ ܒܘܬ ܐܫܘܪ ܝܘܣܦ ܕܚܪܒܘܬ، ܡܢ ܣܒܒ ܠܘܡܕܐ ܝܠܗ ܒܫܡܐ ܕܝܗ. ܦܐ ܩܒܝܠܐ ܠܝ بكل رحابة صدر. ܘܠܐ ܪܒܐ ܐܝܬ ܗܘܐ ܠܝ مصادر، ܐܝܢܐ ܐܘܐ مقال ܕܐܕܝܘܡ ܝܘܡܐ ܗܡܙܡܢ ܒܗܣܐ ܕܝܗ، ܡܣܒܒ ܦܪܨܘܦܐܝܬ ܬܘܪܓܡܢ ܗܘܐ ܠܗ ܡܢ ܠܫܢܐ ܥܪܒܝܐ ܩܐ ܠܫܢܐ ܐܬܘܪܝܐ ܓܘ ܒܗܪܐ. ܘܦܪܝܣܐ ܝܠܗ ܓܘ ܒܗܪܐ، ܗܕܝܐ ܒܚܙܚ ܠܗ. So ܐܝܐ ܝܗܘܐ ܦܪܣܬ. ܐܝܢܐ ܡܢ ܩܕܡ ܒܥܐ ܠܝ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܓܡܥܢ، ܕܘܙܘܬܐ ܒܘܩܪܝ، ܗܘܐ ܒܣܝܡܐ ܪܒܐ دكتور ܣܪܓܘܢ ܕܘܢܐܒܝܬ، ܣܒܒ ܝܕܥܢ ܠܪܒܐ ܣܒܒ̈ܐ ܐܘܢ ܦܠܝܚܐ ܝܠܗ ܘܐܝܬ ܠܗ ܚܙܡܝܘܬܐ ܡܢ ܐܫܘܪ ܕܝܘܣܦ ܕܚܪܒܘܬ. ܚܕ ܡܢܕܝ ܦܐܫ ܡܢ ܒܒܐ ܕܝܗ ܩܘܪܒܐ ܝܢܐ. ܩܡ ܫܕܪܝ ܚܕܟܡܐ ܡܢܕܝܢ̈ܐ ܕܒܠܟܐ ܝܥܢܝ ܡܘܙܝܕ ܠܗܘܢ ܩܐ ܕܐܢ معلومات. ܐܝܢܐ ܠܐ ܪܒܐ ܗܡܙܡܢ ܒܘܬ ܚܝܘܬܐ ܕܝܗ ܡܢ ܣܒܒ ܗܘܐ ܒܣܝܡܐ ܪܒܐ. ܐܢܐ ܕܘܙܘܬܐ ܩܕܡܬܐ ܠܐ ܐܬܐ ܠܝ ܪܒܝ ܠܘܪܢܣ ܡܢ ܣܒܒ ܕܥܪܝ ܫܦܠܝ ܡܢܕܝܢ̈ܐ ܕܝܗܘܐ. ܗܘܐ ܒܣܝܡܐ ܪܒܝ ܥܒܘܕ ܬܡܠ ܗܘܡܙܡܐ ܠܗ ܒܘܬ ܐܫܘܪ ܝܘܣܦ ܕܚܪܒܘܬ ܘܝܗܒܐ ܠܗ ܚܕܟܡܐ ܝܕܥܬܐ ܠܐ ܗܘܝܐ ܣܢܝܩܬܐ ܕܬܢܢ ܐܠܘܟܘܢ. ܐܝܢܐ ܒܣ ܩܐ ܡܕܟܪܬܐ ܘܐܝܟ ܕܐܡܪ refresh معلومات، ܗܠܒܬ ܐܝܐ ܝܠܗ ܒܪܝܬܐ ܕܝܗ. ܚܕ ܡܢ ܫܟܠ̈ܐ ܕܝܘܚ ܬܦܝܩܐ ܒܕܝܗ ܠܐܟܐ ܝܠܗ، ܐܝܐ ܝܠܗ ܕܘܟܬܐ ܕܗܝ كلية ܕܡܩܪܐ ܗܘܐ ܓܘܗ ܕܝܗ، ܝܥܢܝ كلية الفرات ܕܡܩܪܐ ܗܘܐ ܓܘܗ ܕܝܗ ܐܫܘܪ ܝܘܣܦ ܕܚܪܒܘܬ. ܐܘܐ ܝܠܗ، ܗܘ ܣܗܡܐ ܗܝܓܗ ܐܝܬ ܗܘܐ إنه male department، ܗܘ ܣܗܡܐ ܕܐܘܪ̈ܙܐ ܓܘܗ ܩܪܝ ܗܘܐ، ܐܢ ܐܝܬ ܗܘܐ ܚܕ ܣܗܡܐ ܐܚܪܢܐ ܝܗܘܐ ܦܪܝܫܐ ܩܐ ܒܢܬ̈ܐ. ܚܕ ܡܢܝܢܐ ܐܠܬܚ ܟܬܝܒܐ ܝܢܐ، ܐܢ ܠܐ ܝܠܗ ܡܒܝܘܢܐ ܬܡܐ ܟܣܠܘܟܘܢ، Assyrian School Children of Herbut، ܕܚܪܒܘܬ. ܐܢܐ ܝܢܐ ܚܕ، ܠܐ ܝܘܢ ܒܝܕܥܝܐ ܕܘܙܘܬܐ ܡܘܕܝ ܫܢܬܐ ܝܠܗ، ܐܝܢܐ ܡܒܝܘܢܐ إنه ܚܕ ܚܕ ܝܕܥ ܠܗ ܣܒܒ ܗܘܢܐ ܟܠ ܚܕ ܡܢܗ ܟܬܝܒܐ رقم ܠܐ ܕܝܗ ܘܫܡܢ̈ܐ ܕܝܗ. ܚܕ ܡܢܕܝ ܒܣ ܗܕܟܐ ܬܫܥܝܬܢܝܐ ܪܒܐ ܩܠܘܠܐ ܩܕ ܕܘܟܬܐ ܕܝܠܗ ܡܘܩܪܝܐ ܐܫܘܪ ܕܝܘܣܦ ܕܚܪܒܘܬ. ܚܪܬܐ ܐܝܬ ܗܘܐ ܚܕ، ܝܠܗ ܐܝܟ ܬܫܪܪܐ، ܚܕ report، 1903 ܥܒܝܕ ܗܘܐ ܠܗ ܒܘܬ ܕܐܝܐ كلية، ܝܥܢܝ تقرير ܕܝܗ، ܒܘܬ كلية ܕܓܘܗ ܕܝܗ ܡܩܪܐ ܗܘܐ، Euphrates College، كلية الفرات. ܬܡܐ ܐܘ ܗܪ ܐܘܢ ܝܠܗ، ܗܕܝܐ ܓܘ ܕܐܝܐ ܠܣܬܐ ܒܠܟܐ ܕܩܐܠܘܟܘܢ، ܐܘܦ ܠܐ ܒܣ ܩܐܠܘܟܘܢ، ܐܘ ܕ7 ܝܠܗ، ܠܐ، ܒܘܫ واضح ܝܠܗ. ܝܠܗ ܐܫܘܪ، ܚܕܐ ܓܗܐ ܐܚܪܬܐ ܬܪܝ ܠܣܬܐ ܕܪܒܝܢ̈ܐ ܕܡܩܪܝ ܓܘ ܕܐܝܐ ܒܝܬ ܨܘܒܐ، ܐܢܐ ܝܢܐ ܕܟܪ̈ܐ ܘܐܢܐ ܝܢܐ ܢܩܒ̈ܐ. ܗܠܒܬ ܚܕ ܡܢ ܕܐܢܝ ܡܒܝܘܢܐ ܐܘܦ ܒܪܬܡܐ ܕܝܗ ܚܙܐ ܗܘܐ ܠܝ ܕܝܠܗ ܕܘܢܐܒܝܬ ܓܘ ܕܐܝܐ ܠܣܬܐ ܐܝܬܢ. ܘܡܢܕܝ مثير إنه يا إما ܝܢܐ ܣܘܪܝܝܐ ܐܬܘܪܝܐ، يا إما ܝܢܐ ܐܪܡܢܝܐ. ܐܪܡܢܝܐ ܪܒܐ ܐܝܬܢ ܡܢܝܗܝ ܫܡܢ̈ܐ ܐܪܡܢܝܐ ܝܢܐ. ܐܝܐ ܝܠܗ present to Mr. Y. Donabed، ܘܐܘܐ ܝܠܗ عنوان ܕܡܕܝܢܬܐ ܕܚܝܐ ܓܘܗ ܕܝܗ، 1914 أكتوبر 20، ܟܬܝܒ ܗܘܐ ܠܗ ܩܐܠܗ ܕܝܗ ܐܫܘܪ ܝܘܣܦ ܕܚܪܒܛ، ܫܘܕܪ ܗܘܐ ܠܗ ܩܐ ܕܗܘ ܚܙܡܐ ܕܝܗ ܕܝܠܗ، ܐܝܕܢ ܦܐܫ ܡܢ ܡܝܩܪܐ دكتور ܣܪܓܘܢ ܕܘܢܒܝܬ. ܚܕ ܡܢ ܡܢܕܝܢ̈ܐ ܕܝܗܘܐ ܫܘܕܪ ܠܗ ܩܐܠܗ ܕܝܗ. ܓܘܪܒ ܠܝ متن ܠܐܟܐ، ܐܢܐ ܝܥܢܝ ܬܡܠ ܒܪܐ ܗܘܐ ܠܝ ܚܕ ܕܘܪܫܐ ܠܡܗܕܝܢܐ ܐܬܘܪܝܐ، ܫܡܐ ܕܝܗ. ܠܐ ܝܕܥܢ بالضبط ܡܘܕܝ ܓܪܓ ܗܘܐ ܫܡܐ، ܝܥܢܝ ܡܘܕܝ ܠܫܢܐ ܝܠܗ، ܘܗܘܢ ܫܪܝܪܐ ܐܡܪܢ ܠܘܟܘܢ ܚܕ ܡܢܕܝ، ܐܢ ܠܐ ܝܗܘܐ ܬܡܠ ܪܒܝ ܥܒܘܕ ܐܡܝܪܐ، ܓܘ ܕܐܝܐ ܥܕܢܐ ܛܠܒ ܠܗ ܚܒܪ̈ܘܬܐ ܡܢܝ، ܚܫ ܠܝ ܕܥܪܝ ܠܕܐܢܝ ܡܢܕܝܢ̈ܐ ܕܝܘܚ ܦܪܝܣܐ ܠܗ، ܟܠܗ ܐܡܝܪܐ ܝܢܐ ܝܗܡܙܡ، ܝܥܢܝ ܟܬܘܒܐ ܒܠܫܢܐ ܝܡܝܐ. ܐܢܐ ܬܡܠ ܫܡܝܥܐ ܠܝ ܡܢ ܪܒܝ ܥܒܘܕ أنه ܠܐ، ܠܝܬ ܗܕܟܐ ܡܢܕܝ. ܘܐܝܢ ܝܠܗ ܕܘܙ. ܐܢ مصادر ܕܘܪܘܢ ܐܢ ܕܝܘܚ ܐܚܢܝ ܦܪܝܣܐ ܠܗ ܒܙܒܢܐ ܪܒܝ ܓܘܢܝ ܓܘ ܒܗܪܐ، ܐܢ ܕܝܢܐ ܟܬܝܒܐ أنه ܠܫܢܐ ܕܝܡܐ، ܝܢ ܚܫܘܒܐ ܕܝܘܚ ܟܬܝܒܐ خلال فترة أجادة، ܐܝܢܐ ܠܐܟܐ ܠܐ ܝܠܗ ܡܒܝܘܢܐ أنه ܐܝܟ ܕܝܠܗ ܒܐܡܪܐ ܪܒܝ، ܟܬܘܒܐ ܐܪܡܢܝܐ ܘܟܬܘܒܐ ܬܘܪܟܝܐ. ܐܝܢܐ ܡܘܬܐ ܠܝ ܬܪܝ ܬܠܬܐ، ܗܘܐ ܒܣܝܡܐ ܪܒܐ ܚܝܚ دكتور ܣܪܓܘܢ ܕܙܘܕܐ ܩܡ ܫܕܪ ܠܝ ܚܕ ܡܢܝܢܐ، أكيد ܬܗܘܐ ܠܘܟ ܪܒܝ ܥܒܘܕ. ܐܢܐ ܫܩܝܠ ܠܝ ܐܚܟܝ ܐܫܬܐ ܐܝܟ ܛܘܦܣܐ، ܒܣ ܒܥܝܢ ܚܙܝܬܘܢ، ܗܝܟ ܡܢܕܝ ܬܘܪܟܝ ܠܐ ܝܕܥܢ، دكتور ܠܐܟܐ ܒܠܟܐ ܕܐܝܐ. ܐܝܢܐ ܩܐ ܛܘܦܣܐ ܕܐܘܐ ܟܬܝܒܐ ܝܠܗ ܬܪܝ ܢܘܡܪܘ، ܐܢܐ ܡܘܕܟܪ ܗܘܐ ܠܗ دكتور 1909 ܦܠܛܐ ܝܠܗ، ܚܪܬܐ ܬܡܝܐ ܫܒܛ، ܗܕܝ ܐܝܐ ܫܒܛ ܝܠܗ ܒܬܘܪܟܝ، ܫܒܛ ܝܠܗ ܗܪ. ܐܝܢܐ ܐܝܐ ܐܚܪܬܐ ܝܠܗ ܚܪܒܘܬ، ܘܐܘܐ ܐܚܪܢܐ ܝܠܗ جلد أول. ܗܕܝܐ ܐܢܐ ܟܠܗ ܒܬܘܪܟܝ ܝܠܗ دكتور. عثماني ܕܓܘ ܪܒܐ عربي. ܐܝܬ عربي ܪܒܐ. ܐܝ ܐܢܐ ܐܝܐ ܒܥܝܢ ܐܡܪܢ ܚܙܝ، ܐܘܦ ܐܢ ܐܚܪܢܐ ܟܠܗ ܣܒܒ ܙܐ ܐܝܐ 4 ܢܘܡܪܘ ܚܪܬܐ ܢܝܣܢ. ܢܝܣܢ. ܐܢܐ ܐܡܪܝ ܐܝ ܢܝܣܢ ܣܘܪܬ ܝܠܗ، ܝܠܗ عثماني، ܬܘܪܟܝ ܝܠܗ ܝܢ، ܘܚܕܐ ܓܗܐ ܐܚܪܬܐ ܐܝܐ مجلد. ܐܢ عناوين ܐܚܪܢܐ، ܐܝ ܒܘܫ واضح ܝܠܗ ܡܐܝܣ. ܐܝܐ ܡܐܝܣ ܝܠܗ. ܝܥܢܝ ܡܒܝܘܢܐ، ܐܝܢܐ ܡܢܕܝ ܕܝܠܗ ܡܘܦܠܚ ܠܗ ܐܝܐ مرشد آثوريون. ܠܐ ܝܕܥܢ، ܝܥܢܝ ܕܘܙ ܝܘܚ ܬܘܪܓܡ ܠܗ ܝܠܗ ܡܗܕܝܢܐ، ممكن ܒܬܪ ܕܗܝܓܗ دكتور ܐܝܐ. ܘܐܝܬ ܠܗ ܐܚܟܝ ܐܢܐ ܐܠܦ ܒܝܬ ܓܡܠ ܝܢܐ ܒܠܫܢܢ، ܐܝܢܐ ܐܝ ܐܚܪܬܐ ܝܠܗ ܒܬܘܪܟܝ، ܠܐ ܝܠܗ ܗܕܟ، المفروض ܝܠܗ ܒܬܘܪܟܝ. ܩܕ ܠܐ ܪܒܐ ܫܩܠܢ. ܐܙܠܢ ܠܕܐܘܐ ܕܝܘܚ ܗܘܐ ܬܘܪܓܡ ܠܗ. عنوان ܕمقال ܝܠܗ أسباب تأخر، طبعا ܚܒܪܐ ممكن ܗܘܐ تخلف الآشوريين، ܝܗܘܐ ܟܬܝܒܐ ܠܗ، ܐܢܐ ܬܡܠ ܚܠܝܛܢ ܗܘܐ ܒمعلومة ܕܝܝ. ܐܡܝܪܝ 1912، 1914، ܝܥܢܝ ܡܥܢܝܐ ܕܝܗ بالضبط ܒܐܘܐ ܝܪܚܐ ܩܕܡ 100 ܫܢ̈ܐ. ܟܬܝܒܐ ܠܗ 20 ܒܬܫܪܝܢ ܩܕܡܝܐ 1914، ܐܚܢܢ ܝܘܚ ܓܘ ܬܫܪܝܢ ܩܕܡܝܐ 2000، ܩܕܡ 100 ܫܢ̈ܐ. 110، sorry، 110 ܫܢ̈ܐ، ܒܘܫ ܪܒܐ، 10 ܫܢ̈ܐ ܙܝܕ ܠܗ. ܗܕܝܐ ܚܙܝܬܘܢ أسباب ܬܡܪܝܬܘܢ ܡܘܕܝ ܝܠܗ ܩܨܬܢ ܐܚܢܝ. ܗܪ ܒܬ ܦܪܝܣ ܠܗ ܒܝܢܐ. ܡܦܫܡܢܬܐ ܝܠܗ، ܝܥܢܝ ܐܝܬ ܡܢܕܝܢ̈ܐ أكيد ܚܝܫܐ ܝܠܗ ܩܕܡܐ. ܗܠܒܬ ܝܥܢܝ ܗܕܝܐ ܐܘܟܝ ܕܠܢ ܟܬܝܒܐ ܗܘܐ ܠܗ ܒܐܪܡܢܝܐ ܘܬܘܪܟܝܐ. ܗܕܟܐ ܝܗܘܐ ܟܬܝܒܐ ܠܗ. ܚܪܬܐ ܓܘ ܚܕ ܙܒܢܐ ܬܘܪܓܡܐ ܠܗ ܠܠܫܢܐ ܐܢܓܠܝܣܢܝܐ، ܚܕ professor ܐܪܡܢܝܐ. ܬܘܪܓܡ ܠܗ ܡܢ ܠܫܢܐ ܐܪܡܢܝܐ ܩܐ ܐܢܓܠܝܣܢܝܐ. ܠܐܟܐ ܒܐܡܪܚ ܐܝܡܢ ܠܝ ܩܐ ܓܗܐ ܩܕܡܝܬܐ ܡܪܐ ܓܘ ܡܓܠܬܐ، ܠܐ ܝܕܥܢ ܐܝ ܝܠܗ ܗܪ ܐܝ ܡܓܠܬܐ ܕدكتور ܗܡܙܡ ܠܗ ܒܗܣܐ ܕܝܗ ܡܢ ܚܕ ܡܢ ܕܐܢܝ ܥܬܝܩ̈ܐ ܢܝܢܘܐ، ܓܘ مجلد ܕ5، ܡܢܝܢܐ ܕ5، ܫܘܠ 8، 1983، ܐܝܓܗ ܕܩܡ ܬܪܓܡ ܠܗ ܐܘܐ professor ܐܪܡܢܝܐ، ܩܡ ܚܪܬܐ ܩܡ ܥܒܕܝ ܠܗ ܚܕܐ ܓܗܐ ܐܚܪܬܐ إعادة طبع ܓܘ ܟܘܟܒܐ ܐܬܘܪܝܐ. ܐܝܐ ܒܫܢܬܐ ܕ1996. ܐܝܐ ܒEnglish، ܗܠܐ ܒEnglish ܝܠܗ. ܐܢܐ ܗܪ ܐܢ معلومات ܝܠܗ. ܐܚܢܢ ܦܪܨܘܦܐܝܬ ܠܐ ܝܕܥܢ ܕܐܟܝ ܡܛܐ ܠܗ ܠܐܝܕܝ ܦܪܝܣܐ ܒܥܪܒܝ ܓܘ ܡܓܠܬܐ ܕܚܘܝܕܘ، ܚܘܝܕܐ، ܡܢܝܢܐ ܕܐܝܪ 1988. ܗܕܝܐ ܫܩܝܠܐ ܠܗ ܡܢ، ܠܐ ܝܘܢ ܕܟܪܐ ܘممكن ܗܘܝܐ فاول ܕܠܐ ܟܬܝܒܐ إنه ܫܩܝܠܐ ܗܘܐ ܠܗ ܡܢ ܐܪܡܢܝܐ، ܡܢ ܬܘܪܟܝܐ، ܝܢ ܡܢ ܐܢܓܠܝܙܝ. المهم ܝܗܘܐ ܦܪܝܣܐ ܒܬ عربي. ܣܒܒ ܐܢܐ ܠܐ ܐܪܡܢܝܐ ܝܕܥܢ ولا ܬܘܪܟܝ. ܬܘܪܓܡ ܠܢ ܐܚܢܢ ܩܐ ܒܗܪܐ. ܠܙܘܝܚܐ ܒ1149 ܫܢ̈ܐ ܕܟܪܐ ܕܦܪܣܬܐ ܕܙܗܪܝܪܐ ܕܒܗܪܐ، ܘܦܪܣ ܠܢ ܓܘ ܒܗܪܐ ܚܕ ܡܢ ܕܟܪ̈ܐ ܒܣܝܡ̈ܐ ܘܛܝܡܢ̈ܐ. ܐܘܐ ܟܠܗ مقال ܕܝܗ، ܥܒܝܕܚ ܠܗ ܒܣܘܪܬ ܦܪܝܣܚ ܠܗ. ܚܪܬܐ، ܝܥܢܝ ܗܠܒܬ ܚܕ مقدمة إنه ܡܐܝܟܐ ܫܩܝܠܐ ܠܗ ܘܦܪܨܘܦܐܝܬ ܬܘܪܓܡ ܗܘܐ ܠܝ. ܩܕ ܠܐ ܫܩܠܢ ܒܝܕܢ 20 دقيقة ܓܪܓ ܗܘܢ ܩܘܠܐ. ܐܡܪܢ ܚܕ ܡܢܕܝ ܟܪܝܐ ܒܘܬ ܕܐܢ ܣܒܒ̈ܐ ܕܝܢܐ ܦܝܫܐ ܡܘܕܟܪܐ ܠܐܟܐ، ܐܢܐ ܒܣ ܚܕܟܡܐ ܒܥܝܢ. ܐܢܝ ܝܢܐ ܣܒܒ̈ܐ، ܐܢܐ ܒܝܡ ܣܒܒ ܥܒܝܕܝ ܠܝ ܒܥܪܒܝ ܩܕ ܒܘܫ ܗܝ ܚܕ ܡܢܕܝ ܐܝܐ. ܐܘ ܩܕܡܝܐ ܗܡܙܘܡܐ ܝܠܗ ܩܕ ܗܕܟܐ ܕܝܪܬܐ ܕܠܐ ܒܬܪܐ ܝܢ ܣܒܒ̈ܐ ܠܐ ܐܬܝܐ ܠܐ ܒܢ ܝܘܡ ܘܠܐ ܠܝܠܐ، ܘܠܐ ܐܬܝܐ ܒܚܕ ܫܢܬܐ ܘܠܐ ܒܕܪܐ ܐܬܝܐ. ܦܐ ܐܟܐ ܒܘܫ ܝܗܒܠܐ ܝܠܗ ܩܕ ܐܘܐ ܣܒܒ ܪܒܐ. ܒܐܡܪܐ ܐܚܢܢ ܐܝܬܠܢ ܚܕ ܬܫܥܝܬܐ ܪܒܐ ܝܪܝܟܬܐ، ܘܝܘܚ ܒܗܪܐ ܘܡܕܟܘܪܐ ܝܠܗ ܠܐܝܟܐ ܘܐܝܟܐ ܝܘܚ ܡܛܝܐ. ܐܝܢܐ ܐܝܓܗ ܕܬܘܠܩ ܠܢ ܟܝܢܐ ܦܘܠܝܛܝܩܝܐ، ܐܬܘܪ̈ܝܐ ܬܘܠܩ ܠܗܘܢ ܠܟܝܢܝܗܝ ܦܘܠܝܛܝܩܝܐ ܘܢܦܠ ܠܗܘܢ ܬܚܘܬ ܫܘܠܛܢܘܬܐ ܕܐܚܪ̈ܢܐ، ܦܝܫ ܠܗܘܢ، ܝܥܢܝ، ܕܠܐ ܫܠܝܛܘܬ ܒܝܬܐ، ܐܘܐ ܗܘܐ ܠܗ ܚܕ ܣܒܒ ܕܢܦܠܝ ܬܚܘܬ قمع واضطهاد ܘܡܫܪܐ ܚܕ ܡܢ أسباب ܒܘܫ ܓܘܪ̈ܐ ܕܕܝܪܬܐ ܠܒܬܪܐ. ܘܗܠ ܐܕܝܘܡ ܝܘܡܐ ܐܘܐ ܣܒܒ ܝܠܗ موجود. ܕܬܪܝ ܗܡܙܘܡܐ ܝܠܗ ܒܘܬ إنه ܦܘܠܓܐ ܓܘܝܐ. ܦܘܠܓܐ ܓܘܝܐ ܐܢܝ ܡܘܒܕ ܠܗܘܢ ܩܕ، ܝܥܢܝ، ܫܡܛܝ ܪܘܚܐ، ܝܥܢܝ، ܡܢܕܝ ܪܘܚܢܝܐ ܘܐܘܦ ܐܘܡܬܢܝܐ. ܘܪܒܐ ܐܘܦ ܠܕܐܘܐ ܪܟܘܙܐ ܝܠܗ، ܝܥܢܝ، ܡܓܕ ܝܠܗ، ܝܥܢܝ، ܐܢܫܐ ܩܪܐ ܠܗ ܒܚܙܐ ܩܕ ܡܘܕܝ تأثيرات ܝܢܐ ܗܘܝܐ. ܚܪܬܐ ܒܠܬ ܗܡܙܘܡܐ ܝܠܗ ܥܠܬܐ ܕܬܠܬܐ ܒܘܬ ܡܬܠܩܬܐ ܕܠܫܢܐ، ܘܝܗܒܠܐ ܝܠܗ ܛܘܦܣ̈ܐ ܘܕܐܟܝ ܐܢܫ̈ܐ ܦܝܫܐ ܝܢܐ إنه ܚܙܝܐ ܝܢܐ إنه ܚܕ ܡܢܕܝ ܝܠܗ useless، ܐܢܬ ܡܦܠܚܬ ܠܫܢܘܟ، ܘܕܐܟܝ ܝܢܐ ܗܘܝܐ تأثيرات ܕܠܫܢܐ ܢܘܟܪܝܐ، ܐܝܢܐ بالنتيجة ܗܘܝܐ ܝܠܗ ܡܬܠܩܬܐ ܕܠܫܢܐ ܗܘܝܐ ܝܠܗ ܚܕ ܣܒܒ ܩܐ ܕܝܪܬܐ ܠܒܬܪܐ. ܕܐܪܒܥܐ ܘܚܡܫܐ، ܝܥܢܝ، رجال الدين وضعف الكنيسة، ܐܢܐ ܚܫܒܢ ܗܘ ܗܪ ܝܠܗ ܚܕ. ܘܐܘܦ ܝܗܒܠܐ ܝܠܗ ܡܚܙܘܝܐ ܝܠܗ ܩܕ ܥܕܬܐ ܐܝܬ ܗܘܐ ܠܗ ܚܕ ܓܪܐ ܪܒܐ ܚܝܠܢܐ ܘܥܒܝܕܬܐ ܝܠܗ ܚܕ ܫܘܠܐ ܪܒܐ ܨܦܝܝ، ܐܝܢܐ ܒܐܢܐ ܙܒܢ̈ܐ ܐܚܪ̈ܝܐ ܪܒܐ ܕܝܪܬܐ ܝܠܗ ܠܒܬܪܐ، ܓܒܪ̈ܐ ܕܬܘܕܝܬܐ ܪܚܝܩܐ ܝܢܐ ܡܢ ܘܠܝܬܐ ܕܝܗܝ، ܘܗܘܝܐ ܝܢܐ ܚܕ ܣܒܒ ܪܒܐ ܚܝܠܢܐ ܩܕ ܐܚܢܢ ܗܘܚ ܠܒܬܪܐ. ܬܠܬܐ أسباب ܐܚܪ̈ܝܐ ܦܪܨܘܦܐܝܬ ܪܒܐ، ܝܥܢܝ، ܟܠܝܢ ܟܣܠܝܐ ܘܪܒܐ ܣܘܙܓܪܢ ܡܢܝܗܝ ܒܘܫ ܡܢ ܟܠ ܡܢܕܝ. ܒܐܡܪܐ ܒܝܬܐ ܐܝܬ ܠܗ ܚܕ ܓܪܐ ܪܒܐ ܚܝܠܢܐ ܡܢ ܕܡܕܪܣܐ. ܡܘܕܝ ܡܠܦܚ ܩܐ ܒܢܘܢ̈ܢ ܡܢ ܡܪܕܘܬܢ ܐܘܡܬܢܝܬܐ، ܓܘ ܡܕܪܣܢ ܡܘܕܝ ܝܠܦܝ ܡܢ ܡܪܕܘܬܢ ܐܘܡܬܢܝܬܐ، ܝܠܗ ܚܕ ܥܠܬܐ ܚܝܠܢܬܐ ܩܕ ܐܙܠܝ ܠܩܕܡܐ، ܐܙܠܚ ܠܩܕܡܐ، ܝܢ ܕܪܚ ܠܒܬܪܐ. ܚܪܬܐ، ܒܐܡܪܐ ܗܝ بيئة ܕܚܕܪ̈ܘܢܢ ܕܚܝܚ ܓܘܗ ܕܝܕܐ، ܝܠܗ ܒܓܢܗ ܗܘ ܝܠܗ ܚܕ ܣܒܒ ܩܐ ܓܢܗ ܕܝܗ. ܘܝܗܒܠܐ ܝܠܗ ܛܘܦܣܐ، ܠܐ ܝܕܥܢ ܡܒܝܘܢܐ ܡܢ ܕܗܝܓܗ ܒܝܪܘܬ ܝܗܘܐ ܚܕ ܡܢܕܝ ܦܪܝܫܐ، ܘܠܢܕܢ. ܕܟܪܐ ܝܠܗ ܒܝܪܘܬ ܘܠܢܕܢ، ܕܗܘܚ ܗܘܐ ܓܘ ܚܕ وضعية ܐܚܪܬܐ. ܐܝܢܐ ܓܘ ܕܐܢܝ ܕܘܟܢ̈ܐ ܕܝܠܗ ܐܘܡܬܢ ܒܚܝܐ ܓܘܗ، ܗܠܒܬ ܐܝܓܗ ܗܡܙܘܡܐ ܝܠܗ، ܐܝܓܗ ܟܠܗ ܝܗܘܐ عثمانية، ܝܥܢܝ ܬܘܪܟܝܐ، ܗܡܙܘܡܐ ܝܘܚ عراق، إيران، ܟܠ ܐܢܐ ܫܘܦܢ̈ܐ. ܚܕܪ̈ܘܢܢ ܣܒܒ ܐܘܦ ܐܢܝ ܝܢܐ ܒܘܫ ܚܪܒܐ ܡܢܢ. So، تأثير ܓܘܗ ܡܚܙܘܝܐ ܝܠܗ ܒܐܡܪܐ ܚܕ ܦܪܨܘܦܐ ܕܚܒܛ ܡܢ ܚܕܟܡܐ ܐܢܫ̈ܐ ܕܝܢܐ ܒܕܪܓܐ، ܒܟܫܝܪܘܬܐ، ܕܐܪ ܠܒܬܪܐ، ܗܪ ܗܕܟ ܐܘܦ ܟܢܘܫܝܐ، ܝܥܢܝ، ܗܪ ܗܕܟ ܝܠܗ، ܠܐ ܐܙܠ ܠܩܕܡܐ. ܘܣܒܒ ܐܚܪܝܐ ܘܟ ܝܠܗ ܚܕ ܡܢܕܝ، ܝܥܢܝ، ܒܐܡܪܐ ܣܒܒ ܥܪܝܒܘܬܐ ܝܢ غياب الهدف الأسمى، ܬܘܠܩܐ ܝܘܚ ܐܚܢܢ، ܐܝܟ ܕܗܝܓܗ ܕܠܝܬ ܠܢ ܗܘ هدف أسمى ܕܝܘܚ ܟܠܢ ܣܘܙܓܪܐ ܕܝܗ ܘܐܙܠܚ باتجاه ܕܝܗ، ܗܘܝܐ ܝܠܗ ܚܕ ܡܢ أسباب ܕܕܝܪܬܢ ܠܒܬܪܐ. ܐܢܐ ܗܠ ܐܟܐ ܦܪܝܩ ܠܝ ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܡܐ ܓܢܘܟ ܪܒܝ ܡܝܟܐܝܠ. التزام ܕܝܘܟ ܒܥܕܢܐ. ܠܐ، ܐܝܬ ܗܘܐ ܠܝ ܩܘܠܐ ܓܪܓ. ܒܣܡܐ ܓܢܘܟ ܠܗܘ ܡܠܘܐܐ ܩܡ ܡܕܥܪܬ ܠܢ ܠܝܘܡܢ̈ܐ ܕܣܦܪܙܒܢܐ ܕܒܗܪܐ، حقيقة ܕܟܪܝ ܒܕܗܘ ܡܠܘܐܐ. ܡܙܒܘܛܐ ܝܠܗ ܩܕ إنه ܒܗܪܐ ܟܡܐ ܝܗܘܐ، ܝܨܝܦܬܐ ܟܡܐ ܝܗܘܐ مهتمة ܒܐܡܪܚ ܗܕܟܐ ܡܠܘܐܐ ܐܢܢܩܝܐ، ܝܥܢܝ، فعلا ܝܠܗ ܗܘܝܬܐ ܚܕ مصدر ܝܢ ܚܕ مجال ܩܐ توثيق ܕܪܒܐ، ܝܥܢܝ ܪܒܐ ܡܠܘܐܐ ܓܘ ܡܪܕܘܬܐ ܕܐܘܡܬܢ، ܠܐ ܐܚܟܝ ܓܠܝܘܢܘܬܐ. ܒܣܡܐ ܓܢܘܟ ܪܒܝ ܡܝܟܐܝܠ. ܒܫܢܚ ܠܪܒܝ ܕܝܠܗ ܐܕܝܘܡ ܥܡܢ، ܪܘܢܝ ܦܛܪܘܣ، ܓܘ ܕܐܗܐ ܝܬܒܬܐ. ܗܠܒܬ، ܡܝܩܪܐ ܪܘܢܝ، ܡܩܪܒ ܩܐܠܢ ܚܕ ܡܠܘܐܐ ܝܢ ܒܘܨܝܐ ܬܚܘܬ ܫܡܐ فريدون آثوريا وتاريخه الصحفي. ܪܘܢܝ ܦܛܪܘܣ، ܗܠܒܬ ܒܝܗܒܚ ܠܘܟܘܢ ܚܕܐ ܟܪܝܘܬܐ ܒܘܬ ܚܝܘܬܗ. بكالوريوس في علوم اللاهوت من كلية بابل للفلسفة واللاهوت التابعة لجامعة الأوربانيا روما عام 2006. ماجستير في اللغات السامية من جامعة برلين الحرة ألمانيا. حاليا طالب دكتوراه في الجامعة ذاتها. محاضر لمادة اللغة السريانية في قسم اللغة العربية في جامعة دهوك. مدرس اللغة السريانية في مدرسة أكد السريانية. قام بتأليف كتاب المجموعة الشعرية للشاعر الآشوري جيورجيس وردة الأربيلي عام 2014. كتاب أدباء وخطاطو قرية درقنة 2022. كتاب ܬܚܘܡܐ كنوز مطمورة 2022. كتاب قلادة اليواقيت، مؤلفات ما بين 10 إلى 16 الميلادي عام 2023. له العديد من المقالات المنشورة داخل وخارج العراق. ܒܫܝܢܐ ܒܝܘܟ ܡܝܩܪܐ ܪܘܢܝ، ܡܨܬ ܦܩܕܬ. ܡܢܕܝ ܩܕܡܝܐ ܫܠܡܐ ܠܘܟܘܢ. ܡܩܪܘܒܢ ܫܘܪܝܐ ܩܘܒܠܛܝܒܘܬܐ ܪܒܬܐ ܩܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܡܘܩܪܒ ܠܗ، ܐܢ ܝܗܒ ܠܗ ܩܐܠܝ ܦܣܣܐ ܩܕ ܡܩܪܒܢ ܚܕ ܡܢܕܝ ܟܪܝܐ. ܗܠܒܬ ܐܝܟ ܕܐܡܝܪܗ ܪܒܝ ܒܢܝܡܝܢ، ܚܕ ܡܠܘܐܐ ܚܕܬܐ ܝܠܗ ܩܐܠܝ، ܝܠܗ ܒܘܬ ܚܕ ܣܗܕܐ ܐܬܘܪܝܐ ܝܠܗ ܦܪܝܕܘܢ ܐܬܘܪܝܐ. ܗܠܒܬ ܐܢ ܡܒܘܥ̈ܐ ܕܡܨܐ ܠܝ ܕܓܡܥܢ ܒܘܬ ܕܐܘܐ ܣܗܕܐ ܐܬܘܪܝܐ ܝܗܘܐ ܡܢ ܬܠܬܐ ܟܬܒ̈ܐ ܪܒܐ ܐܢܢܩܝ̈ܐ. ܟܬܒܐ ܩܕܡܝܐ ܝܗܘܐ ܟܬܒܐ ܕܡܟܬܒܙܒܢܐ ܕܒܝܬ ܢܗܪܝܢ ܬܚܘܬ ܫܡܐ ܫܡܘܐܝܠ ܓܠܝܢ ܝܢ ܓܠܝܢܐ، ܫܢܬܐ ܕ1979 ܓܘ ܫܝܟܓܘ. ܘܡܒܘܥܐ ܕܬܪܝ ܝܠܗ ܟܬܒܐ ܕܦܪܝܕܘܢ ܐܬܘܪܝܐ، ܦܝܫܠܗ ܦܪܝܣܐ ܒܝܕ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܣ، ܫܝܟܓܘ، 2011. ܘܟܬܒܐ ܕܬܫܥܝܬܐ ܕܣܦܪܝܘܬܐ ܐܬܘܪܝܬܐ ܓܘ ܣܗܡܐ ܩܕܡܝܐ ܓܘ ܐܝܪܢ ܫܢܬܐ ܕ1962 ܒܝܕ ܦܝܪܐ ܣܪܡܣ. ܗܠܒܬ ܡܫܪܢܐ ܒܚܕ ܡܢܕܝ ܟܪܝܐ ܡܢ ܩܕܡ ܥܒܪܢ ܓܘ، ܕܐܡܪܚ، ܓܘ تفاصيل ܒܘܬ ܚܝܘܬܐ ܕܦܪܝܕܘܢ ܐܬܘܪܝܐ. ܗܠܒܬ ܫܡܐ ܕܡܠܘܐܐ ܡܘܬܒܐ ܠܝ ܝܠܗ ܣܗܕܐ ܕܩܢܝܐ. ܐܣܝܐ ܦܪܝܕܘܢ ܒܝܬ ܐܒܪܗܡ ܐܬܘܪܝܐ. ܡܢ ܩܕܡ ܟܠ ܡܢܕܝ ܘܓܒ ܝܠܗ ܩܐ ܟܠܢ ܕܐܡܪܚ، ܟܠ ܚܕܐ ܐܘܡܬܐ ܘܦܪܝܫܐܝܬ ܐܘܡܬܢ ܐܬܘܪܝܬܐ، ܒܪܝܐ ܝܠܗ ܓܘܗ ܚܕܟܡܐ ܦܪ̈ܨܘܦܐ ܠܒܝܫܐ ܝܗܘܐ ܪܘܚܐ ܕܚܟܡܬܐ ܘܡܪܕܘܬܐ ܘܝܘܠܦܢܐ. ܘܡܘܩܪܒܐ ܝܠܗ ܩܐ ܐܘܡܬܝܗܝ ܠܐ ܒܠܚܘܕ ܝܘܠܦܢܐ، ܐܠܐ ܐܘܦ ܩܐ ܐܘܡܬܝܗܝ ܡܘܩܪܒܐ ܝܠܗ ܓܢܝܗܝ. ܐܦ ܠܝܬ ܚܕ ܦܪܨܘܦܐ ܐܕܝܘܡ ܝܘܡܐ ܡܨܐ ܕܐܡܪ ܝܘܢ ܐܘܡܬܢܝܐ، ܐܢ ܠܐ ܡܩܪܒ ܚܕ ܡܢܕܝ ܡܪܐ ܝܘܬܪܢܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܗ ܘܩܐ ܒܢܝܢܐ ܕܐܘܡܬܗ. ܗܠܒܬ ܐܕܝܘܡ ܒܬ ܗܡܙܡܚ ܒܘܬ ܚܕ ܡܢ ܪܒܐ ܦܪ̈ܨܘܦܐ ܐܘܡܬܢܝ̈ܐ ܕܚܝܐ ܠܗܘܢ ܒܫܘܪܝܐ ܕܕܪܐ ܕ20، ܘܐܗܐ ܦܪܨܘܦܐ ܡܫܡܗܐ ܡܘܩܪܒܐ ܝܠܗ ܩܐ ܐܘܡܬܗ ܐܬܘܪܝܬܐ ܠܐ ܒܠܚܘܕ ܣܝܡ̈ܐ ܘܥܒܝܕܐ ܝܠܗ ܚܠܡܬ ܩܐܠܗ ܐܝܟ ܐܣܝܐ، ܐܠܐ ܐܘܦ ܓܢܗ ܒܘܬ ܚܛܪ ܐܘܡܬܗ ܓܢܒܪܬܐ، ܐܘܡܬܗ ܐܬܘܪܝܬܐ، ܗܘ ܕܝܠܗ ܦܪܝܕܘܢ ܐܬܘܪܝܐ. ܗܠܒܬ ܒܬ ܡܫܪܢ ܒܘܬ ܚܝܘܬܐ ܕܦܪܝܕܘܢ ܐܬܘܪܝܐ، ܪܒܐ ܡܢܘܟܘܢ ܫܡܝܥܐ ܝܠܗ ܒܗܣܐ، ܐܝܢܐ ܚܕܟܡܐ ܡܢܕܝܢ̈ܐ ܒܠܟܐ ܕܚܕܬܐ ܗܘܝ، ܗܠܒܬ ܠܐ ܝܠܗ ܡܢ ܟܣܠܝ ܡܘܝܢܐ ܐܝܟ ܕܡܘܕܟܪܝ ܡܢ ܐܢܐ ܡܒܘܥ̈ܐ ܕܡܘܕܟܪܝ ܩܡ ܚܕܟܐ. ܦܝܫܠܗ ܝܠܝܕܐ ܦܪܝܕܘܢ ܒܝܬ ܐܒܪܗܡ ܒܣܝܩܘܡܐ ܕ20 ܒܐܝܠܘܠ ܫܢܬܐ ܕ1891 ܒܡܬܐ ܓܪܒܚܫ ܒܡܕܝܢܬܐ ܕܐܘܪܡܝ ܒܐܬܪܐ ܕܐܝܪܢ. ܟܕ ܗܘ ܙܥܘܪܐ ܒܫܢ̈ܐ ܡܝܬ ܠܗܘܢ ܐܒܗ̈ܐ ܒܬܦܠܝܣ ܡܕܝܢܬܐ، ܡܢ ܒܬܪ ܕܫܒܝܩ ܠܗܘܢ ܠܙܥܘܪܐ ܦܪܝܕܘܢ ܝܬܘܡܐ ܠܘܬ ܚܠܗ ܝܢ ܟܣ ܚܠܗ. ܡܢ ܒܬܪ ܕܦܘܪܩ ܠܗ ܦܪܝܕܘܢ ܠܩܪܝܢܐ ܓܘ ܡܕܪܫܬܐ ܥܠܝܬܐ، ܡܫܘܪܐ ܠܗ ܒܩܪܝܬܐ ܓܘ ܒܝܬ ܨܘܒܐ ܕܡܕܝܢܬܐ ܪܒܬܐ ܣܪܬܘܦ، ܘܚܬܡ ܠܗ ܝܘܠܦܢܐ ܕܐܣܝܘܬܐ ܫܢܬܐ ܕ1915، ܟܕ ܝܗܘܐ ܒܫܢ̈ܐ ܕ24 ܫܢ̈ܐ. ܘܒܥܠܬܐ ܕܕܪܓܐ ܥܠܝܐ ܦܝܫܠܗ ܝܗܒܐ ܩܐܠܗ ܕܫܢܐ ܕܗܒܢܝܐ ܕܐܝܩܪܐ. ܘܐܦ ܫܒܘܩ ܡܢ ܐܗܐ، ܐܦ ܩܢܝܐ ܝܗܘܐ ܠܕܪܓܐ ܕܐܟܕܝܡܝܐ ܕܦܠܚܘܬܐ ܗܢܘ ܕܝܢ ܥܣܟܪܘܬܐ ܒܡܕܝܢܬܐ ܕܠܢܝܢܓܪܕ. ܡܢ ܒܬܪ ܫܩܠܬܐ ܠܕܪܓܐ ܕܐܣܝܘܬܐ، ܫܩܠ ܠܗ ܚܕܐ ܘܠܝܬܐ ܐܝ ܕܝܠܗ ܐܣܝܐ ܒܚܝܠܘ̈ܬܐ ܕܪܘܣܝܐ. ܒܥܕܢܐ ܕܦܠܫܐ ܬܒܝܠܝܐ ܩܕܡܝܐ، ܟܕ ܫܩܠ ܠܗ ܡܫܬܐܠܢܘܬܐ ܕܡܕܒܪܢܘܬܐ ܕܒܝܬ ܟܪ̈ܝܗܐ ܕܓܘܪܓܝܐ. ܘܬܡܐ ܗܘܐ ܠܗ ܐܝܟ ܩܝܘܡܐ ܕܡܘܬܒܐ ܕܩܪ̈ܘܬܢܐ ܐܬܘܪ̈ܝܐ ܕܪܘܣܝܐ، ܩܐ ܒܪܝܬܐ ܕܚܕ ܚܘܝܕܐ ܐܘܡܬܢܝܐ ܓܘ ܐܘܡܬܗ ܩܐ ܡܬܚܐ ܕ10 ܫܢ̈ܐ. ܐܘܦ ܬܡܐ ܦܪܝܕܘܢ ܐܬܘܪܝܐ ܡܫܘܬܐܣ ܠܗ ܫܘܬܦܘܬܐ ܐܬܘܪܝܬܐ، ܗܝ ܕܝܗܘܐ ܚܕܐ ܡܢ ܫܘܬܐܣ̈ܐ ܐܘܡܬܢܝ̈ܐ ܦܪ̈ܝܫܐ. ܘܒܬܪ ܚܕ ܡܬܚܐ ܦܝܫܠܗ ܡܫܘܕܪܐ ܠܐܘܪܡܝ ܐܝܟ ܐܣܝܐ ܓܘ ܒܝܬ ܟܪ̈ܝܗܐ ܩܪܘܝܐ ܩܐ ܚܕ ܡܬܚܐ ܕܙܒܢܐ ܥܡ ܫܘܠܛܢܐ ܕܪܘܣܝܐ ܡܠܟܝܐ. ܘܦܠܚ ܠܗ ܥܡ ܒܗܝ ܥܕܢܐ ܥܡ ܡܪܝ ܒܢܝܡܝܢ ܫܡܥܘܢ ܠܚܘܪܪܐ ܕܐܬܘܪܝܘܬܐ. ܠܐܟܐ ܒܐܬܚ ܥܠܬܐ ܝܢ ܣܒܒ ܩܛܠܬܐ ܕܦܪܝܕܘܢ ܐܬܘܪܝܐ. ܗܠܒܬ ܥܠܬܐ ܕܩܛܠܐ ܕܦܪܝܕܘܢ ܐܬܘܪܝܐ ܝܗܘܐ ܥܠܬܐ ܕܚܘܣܪܢܐ ܕܐܣܝܐ ܦܪܝܕܘܢ ܐܬܘܪܝܐ ܝܗܘܐ ܡܢ ܬܠܬܐ ܦܪ̈ܨܘܦܐ ܡܢ ܒܢܝ̈ ܐܘܡܬܗ ܐܝܟ ܕܡܕܟܘܪܐ ܝܠܗ ܐܢܐ ܡܒܘܥ̈ܐ. ܪܒܐ ܡܒܘܥ̈ܐ ܕܟܬܒ̈ܐ ܐܚܪ̈ܢܐ ܡܕܟܘܪܐ ܝܠܗ ܐܝܟ ܕܐܡܝܪܝ ܟܬܒܐ ܕܓܠܝܢܐ ܘܟܬܒܐ ܕܦܪܝܕܘܢ ܐܬܘܪܝܐ. ܘܐܢܐ ܦܪ̈ܨܘܦܐ ܝܗܘܐ ܪܒܝ ܡܝܫܐܝܠ ܗܘ ܕܦܠܚ ܗܘܐ ܥܡ ܐܢܓܠܣܢܝ̈ܐ، ܘܪܒܝ ܝܥܩܘܒ ܕܣܠܡܣܬ، ܘܡܪܝ ܝܘܚܢܢ ܕܫܠܝܚܘܬܐ ܕܥܕܬܐ ܕܪܘܣܝܐ. ܐܢܐ ܗܠܒܬ ܬܠܬܐ ܦܪ̈ܨܘܦܐ ܟܬܒ ܠܗܘܢ ܚܕܐ ܐܓܪܬܐ ܘܡܫܘܕܪܐ ܠܗܘܢ ܠܐܣܝܐ ܦܪܝܕܘܢ ܐܬܘܪܝܐ، ܘܢܦܠ ܠܗ ܒܐܝܕܐ ܕܐܘܪ̈ܣܢܝܐ ܝܢ ܚܘܟܡܐ ܕܐܘܪ̈ܣܢܝܐ. ܘܐܗܐ ܡܘܥܒܕ ܠܗ ܕܦܐܫ ܕܒܝܩܐ ܐܣܝܐ ܦܪܝܕܘܢ ܐܬܘܪܝܐ ܫܢܬܐ ܕ1924. ܘܒܥܠܬܐ ܕܐܗܐ ܝܗܘܐ ܒܥܠܬܐ ܕܓܫܘܫܘܬܐ ܩܐ ܐܢܓܠܣܢܝ̈ܐ. ܘܦܝܫܠܗ ܚܒܝܫܐ ܝܢ ܢܛܝܪܐ ܓܘ ܒܝܬ ܟܪ̈ܝܗܐ ܕܬܦܠܝܣ ܓܘܪܓܝܐ، ܐܝܟܐ ܕܐܢܫܐ ܠܐ ܡܨܐ ܠܗ ܕܚܙܐ ܠܗ. ܘܬܡܐ ܡܩܘܒܠ ܠܗ ܙܘܠܗܙܐ ܡܪܝܪܐ، ܘܟܕ ܗܘ ܬܡܐ ܟܬܒ ܠܗ ܙܡܪܬܐ ܡܫܡܗܬܐ ܝܢ ܢܫܪܐ ܕܬܚܘܡܐ. ܘܒܫܢܬܐ ܕ1925 ܦܝܫܠܗ ܩܛܝܠܐ ܦܪܝܕܘܢ ܐܬܘܪܝܐ ܒܝܕ ܫܘܠܛܢܐ ܕܪܘܣܝܐ، ܘܒܚܦܨܠܗ ܠܐ ܝܕܝܥܐ ܗܠ ܐܕܝܘܡ ܝܘܡܐ. ܘܗܠ ܐܕܝܘܡ ܝܘܡܐ ܠܐ ܝܕܥܚ ܡܘܕܝ ܝܗܘܐ ܚܒܝܫܬܐ ܐܓܪܬܐ، ܗܝ ܕܦܝܫܬܐ ܝܗܘܐ ܡܫܘܕܪܬܐ ܒܝܕ ܐܢܐ ܬܠܬܐ ܦܪ̈ܨܘܦܐ. ܠܐܟܐ ܒܬ ܗܡܙܡܚ ܒܘܬ ܐܢ ܦܘܠܚܢ̈ܐ ܕܥܒܕ ܠܗ ܝܢ ܫܘܬܐܣ ܠܗ ܓܘܗ ܝܢ ܐܝܬ ܗܘܐ ܠܗ ܐܝܕܐ ܦܪܝܕܘܢ ܐܬܘܪܝܐ. ܦܘܠܚܢܐ ܣܦܪܝܐ ܕܡܫܡܗܐ ܦܪܝܕܘܢ ܐܬܘܪܝܐ ܝܗܘܐ ܟܫܝܪܘܬܐ ܘܛܢܢܐ ܘܚܘܒܐ ܩܐ ܐܘܡܬܗ، ܥܒܕ ܠܗ ܕܡܫܬܐܣ ܡܢܝܢܐ ܡܢ ܫܘܬܐܣ̈ܐ ܒܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܟ ܫܬܐܣܬܐ ܕܫܘܬܐܣܐ ܐܬܘܪܝܐ ܓܘ ܬܦܠܝܣ، ܫܬܐܣܬܐ ܕܣܝܥܬܐ ܐܘܡܬܢܝܬܐ ܐܬܘܪܝܬܐ ܓܘ ܐܘܪܡܝ ܘܡܘܣܟܘ، ܫܬܐܣܬܐ ܕܚܕܐ ܒܝܬ ܐܪ̈ܟܐ ܩܐ ܐܬܘܪ̈ܝܐ ܓܘ ܡܘܣܟܘ ܘܬܦܠܝܣ، ܫܬܐܣܬܐ ܕܓܒܐ ܐܬܘܪܝܐ ܓܘ ܐܘܪܡܝ ܬܚܘܬ ܫܡܐ ܓܒܐ ܫܘܬܦܝܐ ܐܬܘܪܝܐ ܒܫܢܬܐ ܕ1917، ܥܡ ܚܕܟܡܐ ܡܢ ܒܢܝ̈ ܐܘܡܬܐ ܐܬܘܪܝܐ، ܐܝܟ ܒܢܝܡܝܢ ܐܪܣܢܝܣ، ܡܝܟܐܝܠ ܒܝܬ ܦܐܪܐ، ܝܘܣܦ ܒܝܬ ܡܪܝ ܝܘܚܢܢ، ܡܢܫܐ ܒܒܐ، ܒܒܐ ܒܝܬ ܦܪܗܬ ܘܦܪ̈ܨܘܦܐ ܐܚܪ̈ܢܐ. ܘܒܫܡܐ ܕܐܗܐ ܓܒܐ ܦܝܫܠܗ ܦܪܝܣܐ ܒܘܝܢܐ ܕܐܘܪܡܝ ܠܚܘܝܕܐ ܕܐܬܪܐ ܕܐܫܘܪ ܚܐܪܐ، ܩܐ ܡܕܒܪܢܘܬܐ ܐܘܡܬܢܝܬܐ ܕܫܘܠܛܢܐ ܝܬܝܐ ܒܚܒܫܐ، ܐܘܪܡܝ، ܢܝܢܘܐ، ܛܘܪ ܥܒܕܝܢ، ܢܨܝܒܝܢ، ܓܙܪܬܐ، ܓܘܠܡܝܪܓ ܘܚܘܝܕܐ ܥܡ ܪܘܣܝܐ. ܐܗܐ ܫܘܬܐܣܐ ܓܒܝܐ ܡܛܘܟܣܐ ܝܗܘܐ ܒܐܘܪܚܐ ܕܫܒܝܠ̈ܐ ܦܪ̈ܝܫܐ ܦܪ̈ܝܫܐ، ܘܝܗܘܐ ܡܪܕܘܬܢܝܐ، ܫܘܬܦܝܐ، ܬܪܒܝܬܢܝܐ، ܝܘܠܦܢܝܐ، ܐܩܢܘܡܝܐ ܘܫܪܟܐ ܕܐܣܛܘܟܣ̈ܐ ܡܬܛܘܪ̈ܢܐ. ܫܒܘܩ ܡܢ ܫܘܬܐܣ̈ܐ، ܐܝܬ ܗܘܐ ܠܗ ܦܪܝܕܘܢ ܐܬܘܪܝܐ ܚܕ ܩܠܡܐ ܚܪܝܦܐ ܕܒܝܗ ܡܨܐ ܠܗ ܕܡܫܬܐܣ ܚܕ ܣܦܪܙܒܢܐ ܬܚܘܬ ܫܡܐ ܢܩܘܫܐ. ܘܐܦ ܝܗܘܐ ܚܕ ܡܢ ܡܫܬܐܣܢ̈ܐ ܕܡܓܠܬܐ ܕܟܘܟܒܐ ܥܡ ܡܘܫܐ ܝܘܚܢܢ، ܬܐܘܡܐ ܥܒܕܘ، ܒܢܝܡܝܢ ܐܪܣܢܝܣ ܘܫܪܟܐ ܕܣܦܪ̈ܐ ܐܚܪ̈ܢܐ. ܫܒܘܩ ܡܢ ܐܗܐ ܣܝܡܐ ܝܠܗ ܡܚܪ̈ܐ ܐܘܡܬܢܝ̈ܐ ܦܪ̈ܝܫܐ، ܐܢܝ ܕܝܗܘܐ ܝܢ ܢܫܪܐ ܬܚܘܡܐ، ܗܘ ܕܝܗܘܐ ܥܠ ܦܠܫܐ ܕܫܒܛ̈ܐ ܐܬܘܪ̈ܝܐ ܕܛܘܪ̈ܢܐ ܕܗܟܪ̈ܐ. ܘܡܚܪܐ ܥܠ ܨܠܘܬܐ ܕܡܠܬ، ܩܠܐ ܕܩܪܢܐ، ܪܫܘܟ ܡܪܡ ܠܗ، ܘܙܡܝܪܬܐ ܕܒܪܘܢܐ ܐܬܘܪܝܐ ܘܫܪܟܐ. ܐܦ ܣܝܡܐ ܝܠܗ ܦܪܝܕܘܢ ܐܬܘܪܝܐ ܚܕܟܡܐ ܬܥܠܝ̈ܬܐ ܝܢ مسرحيات ܐܡܪܚ، ܐܝܟ ܒܠܒܛ̈ܐ ܩܕܡܝ̈ܐ، الشرارات الأولى، ܚܫܐ ܘܬܪܝ ܕܪ̈ܓܪܐ. ܘܫܒܘܩ ܡܢ ܐܗܐ ܟܐ ܗܡܙܡ ܗܘܐ ܦܪܝܕܘܢ ܐܬܘܪܝܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܫܒܘܩ ܡܢ ܠܫܢܐ ܐܬܘܪܝܐ ܗܡܙܡ ܗܘܐ ܒܠܫܢܐ ܐܢܓܠܝܣܝܐ ܘܦܪܢܣܝܐ. ܗܠܒܬ ܠܐܟܐ ܝܗܘܐ ܐܝܟ ܕܐܡܪܚ ܒܟܪܝܘܬܐ ܒܘܬ ܚܕ ܡܢ ܣܗܕ̈ܐ ܕܐܘܡܬܢ ܝܗܘܐ ܣܗܕܐ ܦܪܝܕܘܢ ܐܬܘܪܝܐ. ܠܐ ܒܢ ܡܙܝܕܢ ܒܘܫ ܙܘܕܐ، ܗܘܝܬܘܢ ܪܒܐ ܪܒܐ ܒܣܝܡܐ ܩܐ ܕܗܘ ܐܝܩܪܘܟܘܢ. ܒܣܝܡܐ ܪܒܐ ܡܝܩܪܐ ܪܘܢܝ ܠܕܐܢܐ ܡܘܕܥܢܘܝܬ̈ܐ ܕܡܘܩܪܒ ܠܘܟ ܒܘܬ ܦܪܝܕܘܢ ܐܬܘܪܝܐ ܐܝܟ ܪܡܙܐ ܡܢ ܪܡܙܐ ܕܡܪܕܘܬܐ ܕܐܘܡܬܢ. ܗܠܒܬ ܩܒܠܚ ܒܘܩܪ̈ܐ ܐܢ ܐܝܬܠܘܟܘܢ ܡܢ ܡܝܩܪ̈ܐ ܕܫܘܬܦ ܠܗܘܢ ܓܘ ܕܐܗܐ ܝܬܒܬܐ. ܡܢܝ ܐܝܬܠܗ ܒܘܩܪܐ ܝܢ ܚܕ مداخلة؟ ܒܘܩܪܐ ܩܐ ܪܒܝ ܡܝܟܐܝܠ. ܪܒܝ، ܐܢܐ أسباب، ܒܚܫܒܢ ܠܐ ܡܘܕܟܪܘܟ ܡܘܕܝ ܫܢܬܐ ܝܗܘܐ ܟܬܝܒܐ. ܕܐܟܝ ܡܝܩܪܐ ܐܫܘܪ؟ 1914، ܝܥܢܝ ܐܝܐ ܕܝܬܘܢ ܬܘܪܓܡܗ ܓܘ ܒܗܪܐ ܝܠܗ ܐܢܐ أسباب ܟܠܗ؟ ܐܚܢܢ ܬܘܪܓܡܚ بالضبط موضوع ܕܝܗ ܕܝܗܘܐ ܦܪܝܣܐ ܠܗ 1914، ܫܩܝܠܚ ܠܗ ܡܘܨܠܝܚ ܠܗ، ܝܥܢܝ ترجمة ܝܘܚ ܥܒܝܕܐ. ܗܐ، ܝܥܢܝ ܐܢܐ أسباب ܝܠܗ ܟܠܗ ܬܡܐ ܓܘ ܒܗܪܐ. OK، ܒܣܝܡܐ. ܒܣܝܡܐ ܪܒܝ ܐܫܘܪ. ܒܣ ܗܕܝܐ ܡܕܟܪܢܘܟ ܐܢܐ ܒܠܟܐ ܐܘܢ ܕܝܚܝܫܢ ܒܠܝ إنه ܡܘܕܝ عدد ܒܗܪܐ ܝܗܘܐ ܐܝܐ ܪܒܐ ܕܘܣ ܓܪܓ ܐܝܐ ܠܐܟܐ ܗܡܙܡ ܠܗ. OK. ܐܝܢܝ ܡܢܝܢܐ ܕܒܗܪܐ ܝܗܘܐ؟ ܡܘܕܝ ܡܢܝܢܐ ܕܒܗܪܐ ܝܗܘܐ ܗܕܝܐ ܠܐܟܐ؟ ܒܣ ܠܐ ܗܘܢ ܣܢܝܩܐ ܠܒܪܟܘܝܟܐ. ܡܢܝܢܐ 32 أكتوبر 1998. ܒܣܝܡܐ. ܡܝܩܪܬܐ ܐܕܝܣܐ فقط. ܐܕܝܣܐ، OK. ܩܕܡܬܘܟܘܢ ܒܪܝܟܬܐ. ܐܢܐ ܐܚܟܝ ܒܥܝܢ ܗܘܐ ܟܠܝܢ ܗܘܐ ܓܣ أسباب تأخر أو تخلف الآشوريين. ܚܕܟܡܐ ܡܢ أسباب، تقريبا ܚܕ ܬܡܢܝܐ أسباب ܝܢܐ. ممكن ܚܕܟܡܐ ܡܢܝܗܝ ܗܠ ܐܕܝܘܡ ܝܘܡܐ ܝܢܐ ܦܝܫܐ. ܚܕܟܡܐ ܡܢܝܗܝ ܐܝܬ. ܐܝܢܐ ܐܢܐ ܒܟܠܝܢ ܓܣ ܠܓܒ البيت والمدرسة. ܐܢ ܐܚܢܢ ܐܕܝܘܡ ܝܘܡܐ ܬܚܡܢܚ ܩܕ ܒܢܘܢ̈ܢ ܗܘܝ ܠܗܘܢ ܝܕܥܬܐ ܝܢ ܚܕ ܡܪܕܘܬܐ ܐܫܘܪܝܬܐ. ܐܝܩܪܝ ܩܐ ܟܠܗ ܫܘܒܗ̈ܐ، ܟܠ ܚܕ ܐܝܟ ܕܡܚܒ ܩܪܝ ܠܗ ܓܢܗ. ܐܝܢܐ ܐܢ ܐܢܐ ܒܥܝܢ ܡܕܥܝܢ ܩܐ ܒܢܘܢܝ ܒܘܬ ܡܪܕܘܬܐ ܕܝܝ ܓܘ ܒܝܬܐ ܩܕܡ ܕܐܙܠܢ ܠܡܕܪܫܬܐ. ܡܘܕܝ ܡܨܥܝܐ ܐܝܬܠܢ ܐܚܢܢ ܩܕ ܒܢܘܢ̈ܢ ܓܪܫܚ ܠܗܘܢ، ܘܒܚܙܝܐ ܝܘܚ ܩܕ ܒܢܘܢ̈ܢ ܐܕܝܘܡ، ܗܘ ܥܠܡܐ ܪܒܐ ܦܬܝܚܐ، ܒܪܩܘܒܠ ܕܝܗ ܐܚܢܢ ܠܝܬܠܢ ܚܕ ܡܢܕܝ ܩܕ ܡܨܚ ܓܪܫܚ ܩܐ ܒܢܘܢ̈ܢ ܩܕ ܝܠܦܝ ܒܘܬ ܡܪܕܘܬܐ ܕܝܢ. ܐܢ ܐܬܚ ܠܡܕܪܫܬܐ، ܐܝܬܠܢ ܗܩܘܬܐ ܩܕ ܡܩܪܝܚ ܒܠܫܢܐ ܕܓܢܢ، ܗܘ ܕܝܠܗ ܠܫܢܐ ܣܘܪܝܝܐ، ܐܝܢܐ ܓܘ ܡܕܪܫܬܐ ܪܒܝ ܪܒܝܬܐ ܠܐ ܡܨܝ ܦܠܛܝ ܡܢ ܪܝܙܐ ܕܐܝܬ ܓܘ ܡܠܘܐܐ ܕܦܝܫܝ ܡܘܩܪܝܐ، ܠܐ ܗܡܙܡܚ ܒܘܬ ܚܕ ܡܪܕܘܬܐ ܕܝܠܗ ܐܣܝܪܬܐ ܒܘܬ ܕܝܢ. ܦܐ ܐܢܝ أسباب ܐܢܐ ܚܙܝܐ ܝܘܢ ܐܕܝܘܡ ܝܘܡܐ ܐܢ ܒܥܝܚ ܚܠܩܚ ܝܢ ܒܪܚ ܚܕ ܝܘܒܠܐ ܚܕܬܐ، ܗܘܐ ܡܘܪܕܢܐ ܒܬܫܥܝܬܐ ܕܝܢ، ܒܡܪܕܘܬܐ ܕܝܢ، ܓܪܓ ܪܒܐ ܡܣܒܚ ܒܠܐ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܘܕܐܟܝ ܐܚܢܢ ܫܪܚ ܠܗܘܢ ܐܢܝ ܩܛܪ̈ܐ. ܒܣܝܡܐ ܪܒܐ ܪܒܐ. ܒܣܝܡܬܐ ܡܝܩܪܬܐ ܐܕܝܣܐ. ܪܒܝ ܥܒܕܝܫܘܥ ܡܠܟܘ، ܦܩܕ. ܚܕܐ ܓܗܐ ܚܪܬܐ ܓܢܘܟܘܢ ܒܣܝܡܬܐ، ܡܘܢܗܪܘܟܘܢ ܒܙܘܕܐ، ܡܘܓܡܪܘܟܘܢ، ܝܥܢܝ ܡܟܘܡܠܘܟܘܢ ܢܝܫܐ ܕܚܘܪܙܐ. ܚܕܟܡܐ ܒܘܩܪ̈ܐ دقيقة ܠܫܢܝܐ ܩܐ دكتور ܢܝܟܘܠܣ، ܡܪܐ ܡܗܕܝܢܐ ܐܬܘܪܝܐ، ܘܩܐ أستاذ ܒܢܝܡܝܢ، ܡܝܟܐܝܠ ܒܢܝܡܝܢ، ܡܪܐ أسباب تأخر الآشوريين. ܐܘ ܚܒܪܐ ܬܡܠ ܫܡܥ ܠܝ ܡܢ ܡܠܦܢܢ ܥܒܘܕ، ܩܕ ܐܘܐ ܐܚܢܝ ܒܩܪܝܚ ܠܗ ܐܬܘܪܝܐ ܝܢ آشوريين، ܐܝܢܐ ܒܥܕܢܐ ܕܦܝܫ ܠܗ ܟܬܝܒܐ ܠܐ ܗܕܟܐ ܪܬܡܝ ܗܘܐ ܠܗ. ܦܪܝܫܐܝܬ ܐܢܐ ܒܥܝܢ ܫܡܥܢ ܐܝܐ ܪܒܐ ܐܢܢܩܝܬܐ ܝܠܗ، ܣܒܒ ܐܘܐ ܦܐܫ ܚܫܝܒܐ ܚܕ ܦܨܠܐ ܡܢ ܦܨܠܐ ܕܚܙܓܬܐ، تزوير الاسم. ܐܚܢܢ ܠܐ ܒܪܝܐ ܕܐܡܪܚ إنه تأخر الآشوريين. ܒܥܝܚ ܝܕܥܚ ܐܘܢ ܡܘܕܝ ܝܗܘܐ ܟܬܝܒܐ ܕܐܟܝ ܝܗܘܐ ܒܪܬܡܐ ܠܗ. ܐܘܐ ܚܕ ܒܘܩܪܐ. ܒܘܩܪܐ ܕܬܪܝ، ܓܘ ܐܓܪܬܐ ܕܚܪܒܘܛ، ܐܫܘܪ ܚܪܒܘܛ، ܐܡܝܪܗ ضعف الإكليروس، ܐܝ نعم، ܗܠ ܐܕܝܘܡ، ܘܒܚܙܝܐ ܝܬܘܢ ܟܠܘܟܘܢ، ܦܠܓܐ ܐܢ ܠܐ ܙܘܕܐ ܡܢ ܦܠܓܐ ܕܥܠܬܐ ܕܡܚܝܠܘܬܐ ܕܐܘܡܬܢ ܘܡܪܕܘܬܢ ܘܣܦܪܘܬܢ ܝܠܗ ܐܟܠܝܪܘܣ. ܐܟܠܝܪܘܣ ܡܚܝܐ ܝܠܗ ܪܩܝ، ܟܠ ܚܕ ܐܝܬ ܠܗ ܒܝܬܐ ܕܓܢܗ، ܐܢܝ ܝܗܘܐ ܠܗ ܒܫܡܥܐ ܠܝܕܝ ܘܒܫܡܥܝ ܠܝ، ܟܠ ܚܕ ܐܝܬ ܠܗ ܒܝܬܐ ܕܓܢܗ، ܟܠ ܚܕ ܒܐܟܠܐ ܠܚܡܐ ܕܓܢܗ، ܝܥܢܝ ܟܠ ܚܕ ܝܠܗ ܡܛܘܪܣܐ ܐܡܦܪܛܘܪܘܬܐ ܕܓܢܗ. ܗܝܓܗ ܒܚܕܟܡܐ ܫܡܢ̈ܐ ܒܛܝܠܐ ܕܩܡ ܕܪܫܚ ܐܢܐ ܬܪܝ ܝܘܡܢ̈ܐ، ܣܘܪܝܝܐ ܘܣܘܪܬ ܘܣܘܪܝܢܝ ܘܣܘܪܝܢܝܐ ܘܐܫܘܪܝܐ ܘܡܕܢܚܬܐ ܘܥܬܝܩܬܐ ܘܚܕܬܐ ܘܫܒܘܩ ܡܢܗ. ܥܒܕܝܫܘܥ ܡܠܟܘ ܐܝܬ ܠܗ ܟܬܒܐ ܒܚܫܒܢ ܒܠܫܢܐ ܥܪܒܝܐ ܝܠܗ، ܠܐ ܝܘܢ ܒܬܚܪܐ، ܒܚܫܒܢ ܫܡܗ ܡܢܝܘܚܐ ܕܫܘܒܚܐ ܕܥܕܬܐ ܕܡܕܢܚܐ. ܘܝܠܗ ܒܐܡܪܐ ܥܕܬܐ ܝܠܗ ܒܝܬܐ ܕܐܘܡܬܐ ܐܬܘܪܝܬܐ. ܐܬܘܪ̈ܝܐ ܒܬܪ ܕܢܦܠܬܐ ܐܡܦܪܛܘܪܘܬܐ ܕܝܗ، ܚܕܐ عاصمة، ܚܕܐ ܐܪܫܟܬܐ ܐܝܬ ܗܘܐ ܠܗ ܦܝܫܐ ܒܚܝܐ، ܠܐ ܗܘܐ ܩܝܬܬܐ ܡܢ ܟܠܗ عواصم ܕܝܗ، ܐܝ ܗܘܐ ܐܪܒܝܠ. ܓܘ ܐܪܒܝܠ ܡܨܐ ܠܗ ܕܥܒܕܝ ܡܫܘܬܐܣ ܠܗ ܥܕܬܐ، ܝܥܢܝ ܒܢܐ ܠܗ ܒܝܬܐ ܕܫܘܠܛܢܘܬܐ ܕܝܗ. ܐܝܡܢ ܕܐܝܐ ܥܕܬܐ ܡܣܩܝ ܗܘܘ ܓܘܗ ܕܝܗ ܐܘܡܬܐ، ܐܚܬܘܢ ܟܠܘܟܘܢ، ܐܝܡܢ ܕܡܣܩܝ ܗܘܘ ܓܘ ܕܐܝܐ ܥܕܬܐ ܓܘܪ̈ܐ ܛܢܢ̈ܐ، ܓܘܪ̈ܐ ܫܪܝܪ̈ܐ، ܓܘܪ̈ܐ ܡܗܘܡܢ̈ܐ ܒܐܘܡܬܐ، ܒܘܠܝܬܐ ܐܢܫܝܬܐ ܘܪܘܚܢܝܬܐ، ܥܕܬܐ ܗܘܝܐ ܗܘܐ ܠܩܕܡܐ، ܝܥܢܝ ܒܝܬܐ ܕܐܘܡܬܐ ܠܩܕܡܐ ܝܠܗ، ܐܘܡܬܐ ܗܘܝܐ ܗܘܐ ܠܩܕܡܐ. ܐܝܡܢ ܕܐܣܩܝ ܐܢܫ̈ܐ ܙܒܘܢ̈ܐ ܓܘ ܕܐܝܐ ܥܕܬܐ، ܘܝܠ ܘܐܡܐ ܘܝܠ. ܐܘܐ ܚܕ تعليق ܝܠܗ. ܡܝܩܪܐ دكتور قريبا إن شاء الله، ܪܘܢܝ، ܐܡܪܐ ܡܫܘܚܬܐ ܕܝܗ ܦܪܝܕܘܢ ܟܬܝܒܐ ܠܗ ܫܢܬܐ ܕ24 ܓܘ ܒܝܬ ܐܣܝܪ̈ܐ. ܐܝܢܐ ܐܝܬ ܡܒܘܥܐ ܐܡܪܐ ܐܝܐ ܡܫܘܚܬܐ ܦܝܫܬܐ ܝܠܗ ܦܪܝܣܬܐ ܫܢܬܐ ܕ21. ܐܝܐ ܕܬܪܬܝ، ܚܕ ܒܝܬܐ ܡܢ ܒܝܬܐ ܕܡܫܘܚܬܐ، ܡܘ ܝܠܗ ܒܐܡܪܐ؟ ܐܡܪܐ ܣܚܒܪܢ ܒܥܝ ܦܪܚ ܡܛܐ ܠܢܝܢܘܐ، ܡܣܒܒ ܐܚܘܢܐ ܕܦܛܪܝܪܟܐ ܦܝܫܐ ܥܒܝܕܐ إعدام ܓܘ ܢܝܢܘܐ. ܐܝܐ ܡܫܘܚܬܐ ܝܠܗ ܟܬܝܒܬܐ، ܐܘ ܠܐ ܝܗܘܐ ܚܙܝܐ ܠܗ ܢܝܢܘܐ، ܫܡܥ ܠܗ ܩܕ ܐܚܘܢܐ ܕܦܛܪܝܪܟܐ، ܝܥܢܝ ܒܘܬ ܚܛܪ ܫܘܠܢ̈ܐ ܕܐܘܡܬܐ، ܒܘܬ ܚܛܪ سياسة ܕܐܬܘܪܝܘܬܐ، ܕܝܗܘܐ ܐܚܘܢܐ ܕܦܛܪܝܪܟܐ، ܕܝܗܘܐ ܦܩܘܕܐ ܕܐܘܡܬܐ ܒܥܕܢܐ، ܦܝܫ ܠܗ ܥܒܝܕܐ إعدام ܫܘܠܛܢܐ ܕܬܘܪܟܝܐ ܓܘ ܡܘܨܠ، ܐܝܐ ܟܠܘܟܘܢ ܝܕܥܝܬܘܢ ܠܗ. ܐܡܪܐ ܝܠܗ ܣܚܒܪܢ ܓܒܪܐ ܙܚܡܐ ܘܦܠܫܐ ܕܕܒܝܚ ܠܗ ܚܝ̈ܐ ܩܐ ܐܬܘܪ ܫܬܝܩܬܐ، ܠܕܟܪܐ ܒܘܣܡܐ ܒܬ ܕܪܢ ܫܠܡܐ، ܘܥܠ ܩܒܪܐ ܒܟܢ ܡܢ ܡܫܪܫܝܬܝ ܒܢܝܚܢ. ܝܥܢܝ ܨܒܝܢܐܝܬ ܪܘܚܐ ܕܝܗ ܒܥܐ ܡܛܐ ܠܢܝܢܘܐ، ܩܕ ܚܙܐ ܩܒܪܐ ܕܐܚܘܢܐ ܕܦܛܪܝܪܟܐ، ܗܘ مناضل ܫܡܗ ܗܘܪܡܙ ܒܚܫܒܢ. ܐܘܐ ܝܠܗ ܐܡܪܐ ܠܝ ܫܬܘܩ ܒܣܘܟ. ܦܘܫܘ ܒܫܝܢܐ. ܒܣܝܡܐ ܪܒܝ ܥܒܕܝܫܘܥ. ܪܒܝ ܢܕܪ ܡܘܫܐ، ܦܩܕ. ܒܣܝܡܐ ܪܒܐ، ܫܠܡܐ ܠܘܟܘܢ. ܕܘܙܘܬܐ ܐܢܐ ܗܘܝ ܒܣܝܡܐ ܠܕܐܢܐ ܡܠܘܐܐ ܕܩܡ ܡܩܪܒܝ ܠܗ. ܐܢܐ ܐܚܟܝ ܒܥܝܢ ܟܠܢ ܟܣ ܡܠܘܐܐ ܕܦܪܝܕܘܢ ܐܬܘܪܝܐ. ܕܡܓܕ ܐܗܐ ܦܪܨܘܦܐ ܗܠ ܗܕܝܐ ܠܐ ܝܠܗ ܝܗܒܐ ܗܩܐ ܕܝܗ ܓܘ ܦܪܣܝܬܢ ܐܘܡܬܢܝܐ. ܡܣܒܒ ܗܪ ܝܘܚ ܡܓܘܒܝܐ ܚܕܟܡܐ ܡܢܕܝܢ̈ܐ ܘܟܠ ܚܕ ܗܡܙܡܐ ܝܠܗ ܐܝܟܐ ܕܒܥܐ. ܛܘܒܐ، ܐܦܢ ܕܥܒܝܕܐ ܝܢܐ ܚܕ ܦܝܠܡܐ ܕܠܚܝܘܬܐ، ܝܥܢܝ ܒܚܕ ܦܨܠܐ. ܐܝܢܐ ܣܒܪܢ ܝܠܗ ܓܘ ܚܕ ܡܢ ܕܐܢܐ ܫܘܬܐܣܢ ܐܘܡܬܢܝ̈ܐ، ܕܗܘܝ ܠܗ ܚܕ ܟܠܝܬܐ ܠܕܐܘܐ ܦܪܨܘܦܐ ܦܪܝܫܐܝܬ، ܡܣܒܒ ܐܘܐ ܕܒܝܚ ܠܗ ܚܝ̈ܐ ܒܘܬ ܚܛܪ ܨܘܬܐ ܐܘܡܬܢܝܬܐ ܚܕ، ܘܝܗܘܐ ܐܝܬ ܗܘܐ ܠܗ ܚܕ ܩܠܡܐ ܪܒܐ ܚܪܘܦܐ ܐܝܟ ܟܬܝܒ̈ܬܐ ܕܝܢܐ ܡܒܝܘܢܐ. ܠܗܕܟ، ܐܝܬܠܢ ܣܒܪܐ ܓܘ ܕܥܬܝܕ ܩܘܪܒܐ، ܐܢ ܗܘܝܐ ܡܨܝܢܬܐ ܚܕ ܚܘܕܪܐ ܦܪܝܫܐ، ܝܢ ܚܕ ܠܘܡܕܐ ܦܪܝܫܐ، ܒܚܕܟܡܐ ܒܘܨܝ̈ܐ ܫܦܝܪ̈ܐ ܕܗܘܝ ܠܗ ܝܣܘܪܐ ܒܠܚܘܕ ܕܐܘܐ ܦܪܨܘܦܐ، ܘܦܝܫܝ ܚܕ ܟܬܒܐ ܡܢ ܐܬܪܐ ܕܒܝܬ ܢܗܪܝܢ، ܐܢܐ ܚܫܒܢ ܪܒܐ ܐܢܢܩܝܐ، ܘܐܟܐ ܪܥܝܢܐ ܝܠܗ ܗܠܒܬ ܐܢ ܦܐܫ ܩܒܝܠܐ ܡܢܘܟܘܢ، ܛܘܒܐ ܕܦܐܫ ܚܕ ܡܢ ܫܘܬܐܣܢ ܫܩܠ ܠܗ ܐܗܐ ܘܠܝܬܐ ܘܥܒܕ ܚܕ ܡܢܕܝ ܗܕܟܐ. ܒܣܝܡܐ ܪܒܐ. ܒܣܝܡܐ ܪܒܝ ܢܕܪ. ܠܘܝܐ ܐܫܘܪ ܚܫܒܢ ܩܡ ܓܘܘܒ ܠܘܟܘܢ. ܪܒܝ ܡܝܟܐܝܠ، ܒܘܩܪܐ ܕܪܒܝܬܐ ܐܕܝܣܐ. ܒܣܝܡܬܐ ܪܒܝܬܐ، ܒܣܝܡܬܐ ܐܘܦ ܐܕܝܣܐ، ܒܣ ولو ܠܐ ܝܠܗ ܒܘܩܪܐ، ܠܐ ܝܗܘܐ، ܝܥܢܝ، ܝܗܘܐ مداخلة، ܠܝܬ ܠܢ ܐܠܐ ܒܣ ܡܣܙܓܪܚ. ܪܥܝܢܐ، ܝܥܢܝ. أكيد ܡܣܙܓܪܚ، ܝܥܢܝ، ܗܘܝܐ ܒܣܝܡܬܐ ܕܒܠܐ. ܡܝܩܪܐ ܓܘܒܝ، ܝܥܢܝ، المداخلة. ܝܥܢܝ، okay. ܐܙܢ ܕܪܒܝ ܥܒܕܝܫܘܥ؟ Okay. ܚܕܠܝܐ. ܣܙܓܘܪܚ ܘܒܝܬܐ ܘܡܕܪܣܐ ܐܝܬ ܠܗ ܐܢܢܩܝܘܬܐ ܕܓܢܗ. ܐܘܦ ܡܢ ܕܘܙܘܬܐ ܪܒܝ ܥܒܕܝܫܘܥ ܐܢܐ ܐܡܝܪܐ ܠܝ، ܐܢܐ، ܝܥܢܝ، ܣܙܓܘܪܢ ܡܢܘܟ ܕܠܐ ܗܝܟ ܫܟܘܬܐ، ܚܕ ܡܣܗܡܐ ܕܓܢܝ، ܐܝܟ ܕܝܢ ܩܪܝܐ، مرشد آثوريون، ܝܥܢܝ، ܐܝܟ ܫܡܐ، ܠܐ ܝܘܢ متأكد ܩܕ ܐܝܐ ترجمة ܝܠܗ صحيحة، ܐܝܐ ܚܕ. ܕܬܪܝ ܕܘܙܘܬܐ، ܚܕ ܡܢ ܡܢܕܝܢ̈ܐ ܕܥܒܝܕܝ ܠܝ، ܕܝܗܘܐ ܗܘܐ ܒܣܝܡܐ ܚܕܐ ܐܚܪܬܐ، دكتور ܣܪܓܘܢ ܫܘܕܪ ܠܗ ܩܐܠܝ. ܝܗܘܐ ܗܝ ܨܘܪܬܐ ܕܡܓܠܬܐ ܕܢܝܢܘܐ، ܒܣ ܠܐ ܝܠܗ ܝܗܘܐ ܦܪܝܣܐ ܓܘ ܕܝܗ. ܐܢܐ ܡܘ ܩܡ ܠܝ ܥܒܕ ܠܝ، ܟܬܝܒܐ ܒܐܪܡܢܝ. ܒܝܠܝ ܝܕܥܢ، ܝܥܢܝ عجباً ܐܘܐ ܝܠܗ ܗܘ مقال ܕܝܗܘܐ ܟܬܝܒܐ ܒܘܬ ܐܪܡܢܝ، ܠܪܒܝ ܥܒܘܕ ܠܐܟܐ ܝܠܗ ܝܢ ܠܐ؟ ܠܐ ܝܠܗ ܠܐܟܐ ܒܣ. ܠܐ ܝܠܗ ܠܐܟܐ. ܝܥܢܝ ܓܘ ܕܐܢܝ ܗܡܙܡܝܬ̈ܐ ܟܠܗ، ܐܢܐ ܦܪܨܘܦܐܝܬ ܠܐ ܚܙܐ ܠܝ ܐܝܡܐ ܝܠܗ مقال ܕܝܗܘܐ ܟܬܝܒܐ ܒܘܬ، ܝܥܢܝ تركي والأرمني. ܩܡ ܠܝ ܡܫܘܕܪܐ ܠܝ ܩܐ ܚܕܐ ܒܪܬܐ، ܠܐ ܡܘܨܠܐ ܠܝ ܠܐܟܐ. ܣܒܒ ܠܐ ܝܕܥܢ ܐܘܐ ܝܢ ܠܐ. ܬܡܠ ܡܫܘܕܪ ܠܝ ܩܐ ܚܕܐ ܒܪܬܐ أرمنية ܓܘ ܐܪܒܝܠ. ܐܡܝܪܝ ܩܐܠܗ ܕܝܗ ܡܨܬ ܐܡܪܬ ܠܝ ܒܣ مختصر، أولاً بالأرمني ܟܬܝܒܐ، ܘܡܘܕܝ ܝܠܗ مضمون ܕܝܗ. ܐܡܝܪܗ أرمني ܝܠܗ، مضمون ܕܝܗ ܗܡܙܘܡܐ ܝܠܗ ܒܘܬ ܚܕ مجلد للأغاني الشعبية والوطنية. إذن ܠܐ ܝܠܗ ܗܘ مقال ܕܝܠܗ ܐܝܐ. So، ܐܢܐ ܦܪܨܘܦܐܝܬ، ܗܘ مقال ܒܓܢܗ ܕܝܗ ܕܝܠܗ ܟܬܝܒܐ ܒܕܐܢܝ ܬܪܝ ܠܫܢ̈ܐ، ܡܘܕܝ exactly ܐܡܝܪܐ ܝܠܗ، ܕܘܙܘܬܐ ܐܡܪܢܘܟ ܠܐ ܝܕܥܢ. ܠܝܬ ܠܢ ܐܝܐ. ܕܐܝܟ ܐܚܢܢ ܥܒܝܕ ܠܗ ܪܒܝ، ܐܘ ܕEnglish ܠܐ ܗܘܢ ܟܬܝܒܐ. The backwardness. ܗܕܟܐ ܝܢܐ ܟܬܝܒܐ ܠܗ ܒEnglish، ܓܘ ܗܘܝܕܘ ܕܝܗܘܐ ܦܪܝܣܐ، ܟܡܐ ܕܠܐ ܫܘܚܠܦܐ ܓܘ ܕܝܗ ܪܒܝ. أسباب تأخر الآشوريين. ܐܘ ܕܫܩܝܠ ܠܗ ܡܢ عربي. So English، عربي، ܐܚܢܝ، ܒܣܡܐ ܓܢܘܟ. ܐܢܐ ܪܒܐ ܣܙܓܘܪܢ ܡܢܘܟ، ܡܓܕ ܣܢܝܩܬܐ ܝܠܗ، ܝܥܢܝ ܐܘܐ ممكن ܗܘܐ ܚܕ ܡܢܕܝ ܩܕ ܐܢܫܐ ܥܒܕ بحث ܒܬܪ ܕܝܗ. ܐܘܐ ܐܢܫܐ exactly ܡܘܕܝ ܟܬܝܒܐ، ܠܝܬ ܠܝ ܐܠܐ ܕܣܙܓܪܢ ܡܢܘܟ ܪܒܝ. ܐܝܬ ܐܟܠܝܪܘܣ ܐܝ ܗܪ ܫܡܥܬ ܠܗ ܚܕܐ ܢܘܟܬܐ، ܟܒܝܬ ܟܢܒܝܬ، ܐܘ ܗܪ ܟܢܒܝܬ ܪܒܐ ܡܢܘܟ ܝܗܘܐ. ܠܐ ܠܝܒܐ ܟܘ مجال مع الأسف طبعاً، ܒܣ ܗܕܟ ܝܠܗ، ܒܣܝܡܐ ܪܒܐ. ܪܒܝ ܝܘܣܦ ܙܝܥܐ، ܐܝܬ ܗܘܐ ܠܘܟ ܒܘܩܪܐ؟ ܟܠ. ܒܣܝܡܐ ܪܒܐ. ܐܢܐ ܐܝܬ ܠܝ ܒܘܩܪܐ ܟܪܝܐ ܩܐ ܡܝܩܪܐ ܢܝܟܘܠܣ، ܡܝܩܪܐ ܪܒܝ ܢܝܟܘܠܣ. ܐܚܢܢ ܐܝܬ ܠܢ ܡܓܠܝܬ̈ܐ ܘܣܦܪܙܒܢ̈ܐ ܒܠܫܢܐ ܕܝܢ، ܒܠܫܢܐ ܢܘܟܪܝܐ. ܐܝܢܐ ܐܝܬ ܗܘܐ ܝܢ ܠܝܬ ܗܘܐ، ܐܝܬ ܠܢ ܗܠ ܗܕܝܐ ܝܢ ܠܝܬ ܠܢ، ܟܘ ܚܕ ܡܓܠܬܐ ܝܢ ܟܘ ܚܕ ܣܦܪܙܒܢܐ ܕܝܢ، ܐܝܢܐ ܩܐ ܥܡܐ ܢܘܟܪܝܐ. ܩܐ ܛܘܦܣܐ ܓܘ ܪܘܣܝܐ، ܐܪ̈ܡܢܝܐ ܐܝܬ ܠܗܘܢ ܚܕ ܡܓܠܬܐ ܩܐ ܪܘܣܢܝܐ، ܟܘܪܕܝܐ ܐܝܬ ܠܗܘܢ ܚܕ ܡܓܠܬܐ ܩܐ ܪܘܣܢܝܐ. ܐܚܢܢ ܐܝܬ ܠܢ ܡܓܠܝܬ̈ܐ ܒܠܫܢܐ ܢܘܟܪܝܐ، ܐܝܢܐ ܠܝܬ ܠܢ ܡܓܠܝܬ̈ܐ ܘܪܘܙܢܡܐ ܩܐ ܥܡܐ ܢܘܟܪܝܐ، ܩܕ ܐܢܝ ܦܪܡܘܝܐ ܝܢܐ، ܝܕܥܝ ܝܢܐ ܒܘܬ ܐܝܬܘܬܐ ܕܥܡܐ ܕܝܢ، ܩܕ ܐܢܝ ܦܪܡܘܝܐ ܝܢܐ ܩܛܪܐ ܕܥܡܐ ܕܝܢ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܝ. ܡܝܩܪܐ ܢܝܟܘܠܣ، ܓܘܒܬ ܠܗ؟ Okay. ܗܘ ܡܢܕܝ ܩܕܡܝܐ ܡܓܘܒܢ ܩܐ ܪܒܝ ܝܘܣܦ، دكتور ܝܘܣܦ، ܒܣ ܩܕ ܠܐ mention ܦܐܫ ܓܘ ܒܠܝ. ܐܢ ܡܓܠܝܬ̈ܐ ܕܐܝܬܠܢ ܕܝܢܐ ܣܡܐ ܙܘܕܐ ܩܐ ܢܘܟܪܝܐ ܝܢܐ ܡܓܠܝܬ̈ܐ ܐܟܕܝܡܝ̈ܐ. ܐܢܐ ܚܕ ܡܢ ܡܓܠܝܬ̈ܐ ܐܟܕܝܡܝ̈ܐ ܕܩܡ ܚܒܫܢ ܠܗܘܢ ܓܘ ܣܕܪܐ ܕܦܪܝܣܬܐ ܕܝܢ ܗܘܐ ܟܘܦܫܐ، ܝܠܗ ܡܓܠܬܐ ܕܗܘܓܘܝܐ، ܩܕ ܕܦܠܛܐ ܓܘ ܐܡܪܝܟܐ، ܓܘ New Jersey، ܗܠܒܬ ܝܠܗ ܫܘܬܐܣܗ ܪܒܝ ܓܘܪܓ ܟܝܪܙ، ܘܝܠܗ ܚܕ ܡܓܠܬܐ ܐܟܕܝܡܝܬܐ ܩܐ ܢܘܟܪܝܐ. ܐܝܬܠܢ ܗܕܟܐ ܡܓܠܝܬ̈ܐ. ܐܝܬܠܢ ܓܣ، ܩܕ ܐܝܟ ܕܦܘܪܡܝ ܠܝ ܬܡܠ ܒܠܝܠܐ، ܡܢܕܪܫ ܫܘܪܝܬܐ ܝܠܗ ܒܦܪܣܐ، Journal of Assyrian Academic Studies، ܐܘܦ ܐܝܢ ܝܠܗ ܠܐ ܐܚܟܝ ܩܬܢ، ܐܘܦ ܩܐ ܢܘܟܪܝܐ. ܐܝܬܢ ܩܐ ܛܘܦܣܐ، ܐܢܐ ܡܓܠܬܐ ܕܦܛܪܝܪܟܘܬܐ ܕܣܘܪܝܬܐ ܐܪܬܘܕܘܟܣܝܬܐ، ܗܕܝܐ ܓܪܘܒܐ ܝܢܐ ܩܕ ܡܪܡܝ ܠܗ ܕܪܓܐ ܕܝܘܟ، ܐܝܢܐ ܡܢ ܥܕܢܐ ܕܩܕ ܦܛܪܝܪܟܐ ܐܦܪܝܡ ܬܪܝܢܐ، ܟܪܝܡ ܗܘܐ ܠܗ ܦܛܪܝܪܟܐ، ܡܓܘܪܒ ܠܗ ܩܕ ܡܪܡ ܠܗ ܕܪܓܐ ܕܝܘܟ ܠܚܕ ܫܘܝܐ ܒܘܫ international. ܐܘܦ ܙܐ ܐܚܪܢܐ ܐܢܐ ܡܓܠܝܬ̈ܐ ܕܩܕ ܦܠܛܐ ܝܢܐ ܓܘ ܒܓܕܕ، فكر المسيحي بين النهرين، ܐܢܐ ܠܐ ܐܚܟܝ ܒܢܝ̈ ܐܘܡܬܢ ܩܪܝ ܠܗܘܢ ܣܒܒ ܠܫܢܐ ܥܪܒܝܐ ܝܢܐ، ܐܢܫ̈ܐ، ܝܥܢܝ ܐܝܬܠܢ ܪܒܐ ܡܓܠܝܬ̈ܐ ܕܝܢ ܠܐ ܝܢܐ ܐܚܟܝ ܩܬܢ. ܐܚܢܢ ܟܐ ܬܓܒܪܚ ܠܗܘܢ، ܐܚܢܢ ܟܐ ܟܬܒܚ ܓܘܗ، ܐܚܢܢ ܦܪܣܚ ܠܗܘܢ، ܐܝܢܐ ܪܒܐ ܡܢܗ ܢܘܟܪ̈ܝܐ ܩܪܝ ܠܗܘܢ ܒܥܝܚ ܠܐ ܒܥܝܚ. ܒܠܟܐ ܙܐ ܐܘܦ ܡܓܠܬܐ ܕܢܝܢܘܐ ܩܕ ܟܐ ܦܠܛܐ ܓܘ San Francisco. So ܐܘܐ ܚܕ. ܐܝܬܢ ܚܕ ܡܢܕܝ ܐܚܪܢܐ؟ Okay. ܚܕ ܡܢܕܝ ܒܥܝܢ ܗܘܐ ܐܡܪܢ ܗܘܐ ܩܐ ܪܒܝ ܐܘܕܝܫܘ، دكتور ܐܘܕܝܫܘ. ܐܢܐ ܠܐ ܐܡܪܝ ܡܗܕܝܢܐ ܐܬܘܪܝܐ، ܐܢܐ ܐܡܪܝ ܡܗܕܝܢܐ ܕܐܬܘܪ̈ܝܐ، ܡܗܕܝܢܐ ܕܐܬܘܪ̈ܝܐ. مرشد آثوريون. ܐܘܢ ܟܬܝܒܐ ܝܠܗ مرشد آثوريون. ܗܝܓܗ ܐܢܝ، ܫܒܘܩ ܠܝ ܕܦܪܩܢ ܕܘܢ ܓܘܘܒܘܟ ܪܒܝ، ܐܢ ܒܣܡܐ ܠܘܟ. ܓܘ ܚܪܦܘܬ، ܐܢܐ ܐܘܐ ܡܢܕܝ ܩܡ ܐܡܪܢ ܠܗ ܬܡܠ ܙܐ. ܓܘ ܚܪܦܘܬ، ܐܬܘܪ̈ܝܐ ܕܝܢ ܗܡܙܡܝ ܗܘܘ ܠܫܢܐ ܐܪܡܢܝܐ. ܓܘ ܠܫܢܐ ܐܪܡܢܝܐ، ܩܐ ܕܝܢ ܩܪܝ ܐܣܘܪܝ. ܒܣܡܟܬ، ܒܣܝܢ. ܚܕ دقيقة، ܫܒܘܩ ܠܝ ܦܪܩܢ، ܐܢ ܒܣܡܐ ܠܘܟ. ܐܣܘܪܝ. ܓܘ ܬܘܪܟܝܬ، ܡܣܒܒ ܠܫܢܐ ܪܘܫܡܝܐ ܕܐܬܪܐ، ܕܕܘܠܬܐ ܥܘܬܡܢܝܬܐ، ܝܗܘܐ ܠܫܢܐ ܬܘܪܟܝܐ. ܓܘ ܬܘܪܟܝܬ ܚܒܪܐ ܕܐܣܘܪܝ ܒܠܫܢܐ ܐܪܡܢܝܐ ܬܪܓܡܝ ܗܘܘ ܠܗ ܠܐܣܘܪܝ. ܗܝ ܥܕܢܬܐ ܕܒܕܝܪܐ ܝܗܘܐ ܠܟܬܒ̈ܐ ܕܥܕܬܐ ܒܠܫܢܐ ܣܘܪܝܝܐ ܣܦܪܝܐ، ܚܙܝܐ ܝܗܘܐ ܐܝܬܢ ܐܬܘܪܝܐ، ܐܘܬܘܪܘܝܘ. ܗܝܓܗ ܓܘ عثماني ܬܘ ܡܘܪܟܟܬܐ، ثاء، ܗܠ ܐܕܝܐ ܓܘ ܬܘܪܟܝܬ ܟܐ ܠܦܙܝ ܠܗ، ܟܐ ܪܬܡܝ ܠܗ ساء. Okay؟ ܗܕܝܐ ܠܐ ܐܡܪܝ عثماني، ܟܐ ܐܡܪܝ ܥܘܣܡܢܠܝ. ܗܝܓܗ ܠܐ ܐܡܪܝ ܗܘܘ ܐܬܘܪܝ، ܐܡܪܝ ܗܘܘ ܐܣܘܪܝ، ܒܣ ܟܬܒܝ ܗܘܘ ܠܗ ܐܬܘܪܝ. ܦܡܥܢܝܘܗ ܝܠܗ ܐܬܘܪܝܐ، ܐܢܐ ܚܕ ܫܘܚܠܦܐ ܚܠܛܐ ܠܐ ܥܒܕ ܠܝ. ܫܪܪܐ ܐܗܐ ܝܠܗ. ܐܣܘܪܝ ܝܠܗ. ܗܕܝܐ ܪܒܝ، ܐܢ ܐܢܐ ܓܘ ܬܘܪܟܝܬ ܐܡܪܢܘܟ مرشد آثوريون، مرشد آثوريون ܒܠܫܢܐ ܕܝܢ ܝܠܗ ܡܗܕܝܢܐ ܕܐܬܘܪ̈ܝܐ. Okay، ܪܒܐ ܨܦܝܝ. ܪܒܐ ܨܦܝܝ. ܐܢܐ تزوير ܠܐ ܝܘܢ ܥܒܝܕܐ، ܐܝܢܐ ܡܛܝ ܠܗ ܬܚܡܢܬܘܟܘܢ، ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܝ. ܐܝܬܠܝ، ܒܣܝܡܐ. ܐܚܟܝ ܐܝܬ ܗܘܐ ܠܝ ܚܕ ܡܢܕܝ، ܚܕ ܡܢܕܝ ܐܝܬ ܗܘܐ ܠܝ ܩܕ ܐܡܪܢ ܗܘܐ ܩܐ ܪܒܝܬܐ ܐܕܝܣܐ، ܐܝܩܪܐ ܥܠ ܕܗܘ ܡܢܕܝ ܕܡܘܩܪܒ ܠܗ، ܥܠ ܕܗܝ ܬܚܡܢܬܐ ܕܡܘܩܪܒ ܠܗ. ܒܙܘܕܐ ܡܢ ܚܕ ܫܢܬܐ، ܐܢܐ ܡܢ ܚܕܟܡܐ ܚܒܪ̈ܘܬܐ، ܚܕ ܡܢܗ ܪܒܝ ܦܪܝܕ، ܚܕ ܡܢܗ ܫܡܫܐ ܪܘܢܝ، ܝܘܚ ܒܦܠܚܐ ܓܘ ܚܕ ܬܪܡܝܬܐ ܕܣܝܥܬܐ ܕܥܘܕܪܢܐ، ܩܕ ܦܠܘܛܐ ܝܢܐ ܚܕ ܫܫܠܬܐ ܕܟܬܒ̈ܐ ܩܐ 300 ܫܩܠܐ، ܒܘܬ ܬܫܥܝܬܐ ܘܝܪܬܘܬܐ ܕܐܘܡܬܢ، ܝܪܬܘܬܐ ܡܪܕܘܬܢܝܬܐ ܕܐܘܡܬܢ ܘܒܠܫܢܐ ܕܝܢ. ܩܕ ܦܝܫܝ ܡܘܩܪܝܐ ܠܐ ܓܘ ܡܕܪܫܝܬܐ، ܦܝܫܝ ܥܒܝܕܐ ܕܘܪܝܬܐ ܩܐ ܝܠ̈ܐ ܕܝܢ ܓܘ ܟܠܗ ܐܬܪܐ، ܓܘ ܕܐܢܝ ܕܘܟܢ̈ܐ ܕܡܨܚ، ܩܕ ܐܗܐ ܐܢ ܟܬܒ̈ܐ ܡܩܪܚ ܠܗܘܢ ܩܐ ܕܝܗ. So ܐܗܐ ܝܗܘܐ ܝܠܗ ܚܕ ܡܢܕܝ ܩܕ ܒܦܠܚܐ ܝܘܚ ܥܠܘܗ. ܒܚܫܒܢ ܒܣ ܐܗܐ ܝܠܗ، ܗܘܝܬܘܢ ܒܣܝܡ̈ܐ. ܒܣܝܡܐ. ܪܒܝ ܢܕܪ، ܐܝܬ ܗܘܐ ܠܘܟ ܚܕ مداخلة ܐܚܪܬܐ؟ دكتور، ܕܘܙܘܬܐ ܣܗܡܐ ܙܘܕܐ ܡܨܢ ܐܡܪܢ، ܐܢ ܠܐ ܐܡܪܚ ܟܠܗ، ܐܢ ܡܓܠ̈ܐ ܘܣܦܪܙܒܢ̈ܐ ܕܟܐ ܦܠܛܝ ܓܘ ܐܬܪܐ، ܐܢ ܠܐ ܝܢܐ ܒܠܫܢܐ ܝܡܝܐ، ܗܪ ܡܢܝܗܝ ܐܝܬܢ ܠܫܢ̈ܐ ܐܚܪ̈ܢܐ، ܒܘܫ ܙܘܕܐ ܟܐ ܡܛܝ ܩܐ ܟܠܗ ܒܢܝ̈ ܐܬܪܐ. ܝܥܢܝ ܚܕ ܡܢܝܗܝ ܩܐ ܛܘܦܣܐ ܐܡܪܢܘܟ ܡܓܠܬܐ ܕܣܦܪܐ ܣܘܪܝܝܐ، الكاتب السرياني. ܟܐ ܛܒܥܚ ܠܗ 500 ܐܨܚܝܬ̈ܐ، 400 ܡܢܝܗܝ ܐܙܠܝ ܩܐ ܟܠܗ ܡܕܝܢܬ̈ܐ ܕܥܝܪܩ. ܣܒܒ الاتحاد العام ܚܘܝܕܐ ܓܘܢܝܐ ܕܐܬܪܐ، ܗܘ ܝܗܒܠ ܠܢ ܗܝܪܬܐ ܩܕ ܦܪܣܚ ܠܗ. ܐܗܐ ܡܓܠܬܐ ܟܐ ܡܛܝܐ ܩܐ ܟܠܗ، ܗܠ ܒܨܪܐ ܘܗܠ ܡܕܝܢܬ̈ܐ ܐܚܪ̈ܢܐ، ܩܐ ܟܠ ܡܕܝܢܬܐ ܒبريد، ܟܐ ܡܬܝ ܠܗ ܓܘ ܚܘܝܕܐ ܘܟܐ ܦܝܫܝ ܦܘܠܝܐ. ܘܗܕܟܐ ܐܦ ܒܢܝܦܠ، ܒܠܟܐ ܕܪܒܝ ܠܐܟܐ ܝܠܗ، ܣܗܡܐ ܙܘܕܐ ܕܡܠܘܐ، ܘܟܬܒ̈ܐ ܕܐܝܬܢ ܡܫܘܬܦܢ̈ܐ ܡܢ ܡܢ ܡܠܬ̈ܐ ܐܚܪ̈ܢܐ ܓܘ ܕܐܢܐ ܡܓܠܝܬ̈ܐ. ܝܥܢܝ ܡܥܢܝܐ ܡܓܠܬܢ ܝܠܗ ܒܝܗܒܐ ܫܩܠܐ ܡܢ ܠܫܢܐ ܕܝܢܐ ܓܘ ܐܬܪܐ ܘܥܡ ܐܡܘܬ̈ܐ ܕܝܢܐ ܒܚܝܐ ܥܡܢ. ܐܝܢܐ ܡܢܕܪܫ ܬܡܪܢ ܠܘܟ ܚܕܐ ܓܗܐ ܐܚܪܬܐ، ܚܕ ܢܘܩܙܐ ܪܒܐ ܙܥܘܪܐ. ܐܚܢܝ ܪܒܐ ܓܗ̈ܐ ܠܐ ܝܘܚ ܣܢܝܩܐ ܠܪܒܐ ܗܡܙܡܝܬ̈ܐ ܠܐܘܡܬܢ، ܣܒܒ ܐܘܡܬܢ ܐܚܪ̈ܢܐ ܗܡܙܡܝ ܥܠܘܗ. ܝܥܢܝ ܐܚܘܢܘ̈ܬܢ ܩܘܪ̈ܕܝܐ ܒܠܟܐ ܕܝܢܐ ܣܢܝܩܐ ܓܘ ܪܘܣܝܐ ܩܕ ܡܕܥܝ ܓܢܝܗܝ، ܝܢ ܐܚܘܢܘ̈ܬܢ ܐܚܪ̈ܢܐ، ܡܠܬ̈ܐ ܐܚܪ̈ܢܐ. ܐܚܢܝ ܐܢܝ ܗܡܙܡܝ ܥܠܢ، ܐܢܝ ܡܚܟܝ ܥܠܢ. ܝܥܢܝ ܐܢܐ ܚܕܐ ܓܗܐ ܓܘ ܚܕ ܡܢ ܒܠܘܦܐ ܚܠܛܐ 2 دقيقة. ܚܕܐ ܓܗܐ ܐܢܐ ܓܘ ܚܕ ܠܘܡܕܐ ܓܘ ܠܒܢܢ الإعلامي ܝܗܘܐ، ܒܣ ܫܡܝ ܐܡܝܪܗ ܐܟܕ ܡܘܪܕ، ولو ܒܫܡܢ ܠܐ ܝܕܥܢ ܩܡܘ ܪܒܝ ܗܪ ܒܥܒܕ ܠܗ ܫܡܝ ܢܕܪ ܡܘܫܐ. ܐܢܐ ܓܘ إعلام ܝܘܢ ܐܟܕ ܡܘܪܕ. ܫܡܝ ܩܡ ܫܡܥܝ ܠܗ ܐܟܕ ܡܘܪܕ، ܚܕ ܠܘܡܕܐ ܪܒܐ ܓܘܪܐ ܝܗܘܐ، ܙܘܕܐ ܡܢ 200 ܐܢܫ̈ܐ، ܪܒܝ ܓܘܢܝ ܟܝܕܐ ܝܗܘܐ ܓܘܗ، ܠܐ ܐܬܝ ܗܘܐ ܠܗ ܠܕܗܘ ܠܘܡܕܐ ܓܘ ܦܪܝܣ. ܒܣ ܫܡܥ ܠܗ ܫܡܝ ܐܟܕ ܡܘܪܕ، ܚܪܬܐ ܒܬܪ ܦܪܩ ܠܢ ܡܢ ܬܘܬܐ ܐܬܐ ܠܗ ܐܢ ܦܪܢܣܝ̈ܐ ܘܡܢܝܗܝ ܡܬܪܓܡܢܐ ܘܡܚܟܘܝܐ ܡܢܝ ܐܝܐ ܩܡܘ ܗܕܟܐ ܠܐ ܝܗܘܐ، ܗܕܟܐ ܝܠܗ. ܝܥܢܝ ܐܢܝ ܒܘܫ ܡܢܝ ܒܠܟܐ ܕܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܠܐ ܒܥܝܢ ܐܡܪܢ ܠܗ ܚܕ تفاصيل ܕܝܗ، ܐܝܢܐ ܩܡ ܡܡܛܢ ܠܗ ܩܐ ܫܘܦܢ̈ܐ ܕܝܢ. ܝܥܢܝ ܐܝܬܢ ܐܢܫ̈ܐ متابعة ܥܒܕܝ، ܐܝܢܐ ܡܢܢ، ܘܝܒܥܝ ܐܢ ܡܢܕܝܢ̈ܐ ܒܘܫ ܫܪܪܐ ܗܘܝ، ܦܝܫܝ ܡܘܨܠܝ ܓܘ ܡܓܠܢ ܘܣܦܪܙܒܢܢ ܡܢܕܝܢ̈ܐ. ܠܐ ܓܘ ܐܬܪܐ ܒܠܚܘܕ، ܐܦ ܒܪܝܐ. ܘܩܐ ܗܕܟ ܐܚܢܝ ܒܠܫܢܐ ܐܢܓܠܝܫܝܐ ܕܝܗ ܡܙܝܘܕܐ ܝܘܚ ܓܘ ܡܓܠܢ، ܐܢܝ ܒܛܠܒܐ ܝܢܐ، ܠܐ ܐܚܢܝ. ܒܛܠܒܐ ܝܢܐ ܡܙܝܕܚ ܐܡܪܐ ܩܕ ܥܒܪܐ ܓܘ ܒܝܬ ܐܪܟܐ ܕܝܢ. ܒܣܝܡܐ ܪܒܐ. ܒܣܝܡܐ. ܐܝܐ ܡܙܝܕܬܐ ܝܗܘܐ ܩܐ ܪܒܝ ܝܘܣܦ. ܡܓܠܬܐ ܕܩܢܛܪܘܢ ܪܒܝ ܕܝܗ ܦܪܣܐ ܝܠܗ ܒܐܪܒܥܐ ܠܫܢ̈ܐ. ܣܘܪܬ ܘعربي وكردي وإنجليزي. ܒܣܝܡܐ. ܒܣܝܡܐ ܪܒܐ ܠܡܫܡܥܬܘܟܘܢ ܝܩܝܪ̈ܐ. ܫܠܡܐ ܠܘܟܘܢ. ܐܕܝܐ ܒܡܛܝܐ ܝܘܚ ܠܬܝܒܬܢ ܐܚܪܝܬܐ ܓܘ ܕܐܗܐ ܠܘܡܕܐ ܕܐܫܘܪ ܝܘܣܦ ܚܪܒܘܬ ܕܦܝܫܠܗ ܡܘܩܪܒܐ ܒܝܕ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܒܦܪܣܬ ܕܟܪܐ ܕ150 ܫܢ̈ܐ ܠܥܐܕܐ ܕܓܠܝܘܢܘܬܐ ܐܫܘܪܝܬܐ. ܐܝܬܠܢ ܣܒܪܐ ܩܕ ܒܡܬܚܐ ܕܐܢܝ ܬܪܝ ܝܘܡܢ̈ܐ ܒܩܛܪܬܐ ܕܐܗܐ ܠܘܡܕܐ، ܟܕ ܫܡܥ ܠܢ ܠܪܒܐ ܒܘܨܝ̈ܐ، ܪܒܐ ܡܠܘܐ̈ܐ، ܐܝܬܠܢ ܣܒܪܐ ܕܫܩܠ ܠܢ ܚܕܟܡܐ ܡܢܗܪܝܬ̈ܐ ܪܒܐ ܛܝܡܢ̈ܐ ܘܡܘܕܥܢܘܝܬ̈ܐ ܒܡܬܚܐ ܕܐܢܝ ܬܪܝ ܝܘܡܢ̈ܐ. ܫܡܥ ܠܢ ܪܒܐ ܡܢܕܝܢ̈ܐ ܡܚܕܝܢ̈ܐ ܕܘܙܘܬܐ ܘܒܣܝܡ̈ܐ ܒܘܬ ܬܫܥܝܬܢ ܕܓܠܝܘܢܘܬܐ ܐܫܘܪܝܬܐ. ܗܪ ܗܕܟ ܫܡܥ ܠܢ ܠܪܒܐ ܟܬܪ̈ܐ ܘܥܣܩܘܝܬ̈ܐ ܕܒܚܙܝܐ ܝܠܗ. ܐܝܬܠܢ ܣܒܪܐ ܒܡܬܚܐ ܕܝܘܡܢ̈ܐ ܕܐܬܝ ܝܢ ܩܐ ܕܥܬܝܕ ܕܦܠܚܚ ܟܠܢ ܡܚܕܕܐ ܕܝܠܢܐܝܬ ܐܢܝ ܕܐܝܬܠܗܘܢ ܝܨܝܦܘܬܐ ܒܓܠܝܘܢܘܬܐ ܘܐܢܝ ܝܕܝܥ̈ܐ ܒܐܗܐ ܓܓܠܐ، ܩܕ ܦܠܚܚ ܟܠܢ ܡܚܕܕܐ ܕܫܪܚ ܠܕܐܢܝ ܟܬܪ̈ܐ ܘܠܕܐܢܝ ܥܣܩܘܝܬ̈ܐ، ܩܐ ܕܡܡܛܚ ܠܓܠܝܘܢܘܬܢ ܐܫܘܪܝܬܐ ܠܚܕ ܫܘܝܐ ܥܠܝܐ ܘܩܐ ܡܛܘܪܢܘܬܐ ܕܝܗ. ܐܕܝܐ ܒܬ ܡܩܪܒܢ، ܐܝܬܠܢ ܬܪܝ ܪ̈ܒܝܐ ܒܡܩܪܒܝ ܡܠܘܐܐ ܕܝܗܝ. ܒܫܪܚ ܩܕܡܝܬܐ ܒܡܝܩܪܐ ܘܠܝܕ ܚܣܝܢ ܐܣܡܥܝܠ، ܒܡܩܪܒ بحث ܕܝܗ ܝܠܗ ܬܚܘܬ ܟܘܢܝܐ ܝܢ عنوان جرجيس فتح الله وكتاباته حول الآشوريين في مجلة حيودو الآشورية. ܚܕܐ ܡܕܥܬܐ ܪܒܐ ܟܪܝܬܐ ܒܘܬ ܣܗܕܘܝܬ̈ܐ ܕܫܩܝܠܐ ܝܠܗ ܘܦܘܠܚܢܐ ܕܐܕܝܐ ܐܝܟܐ ܟܐ ܦܠܚ. لديه بكالوريوس في التاريخ، كلية الآداب، جامعة دهوك، عام 2008، ماجستير في التاريخ الحديث والمعاصر، كلية العلوم الإنسانية، جامعة زاخو. رسالته كانت عن جرجيس فتح الله. ومدرس مساعد، ويعمل حاليا في وزارة التربية بإقليم كردستان العراق. تفضل أستاذ بتقديم موضوعك. Spas, destpêkê spasiya we dikim. Ez kurdî dibêjim, çunkî babatê me kurdî ye. Biborin. Spas bo Merkez Teqafî Aşûrî rastî ku ev derfete bi me direxsan. Û taybet jî spas Seydê Lorens dikim. Rastî min jî nizanî ku merkezeke teqafiyê hey li Duhokê. Bi harîkariya wî em şiyan rastî bûm pê xweşhal bûm hatime vêrê. Û ez daxwaziyekî ji حەز dikim ji Seydoyî û ji hemiya bikim. Pitir, piçekî pitir girîng e ku pitir zimanê Kurdî bidin, em bişîn, em jî mişarik bîn gel hewa û pitir seqafeta Aşûrî berev pêş ve beyn. Helbet ez 175 saliya rojnamegeriya ya Aşûrî pîroz dikim û hêvîdar im roj bi rojê berev pêş ve biçîtin û pitir mecalê, yek bêjin yê giştî de. Mastera min ne ser Cercîs Fethullah bi taybet bû, ser Cercîs Fethullah û rolê wî rojnamevaniyê de, taybetî sehafa Iraqî û Kurdî de. Yanî ne wek mesaîlî dî de, bes sehafê de min mastera xwe ser wî înay. Ez dê behsê nivîsînên Cercîs Fethullah govara Huyûda, jîn Xuyûda, yan jî El Îtîhad, ev nav hemiyê tey. Eger em rastî seh keyne Cercîs Fethullah, eger tu li înternetê jî seh keyê, teqrîben bêjî 50 sedê ev me'lûmatê di înternetê de, belkû gelek pertûkan de dixelet in. Yanî xeletî, gelek xeletî tê de hey. Pitir piştî me belgename û destnivîs û ev kom kirî, masternama xwe de me îşaret bi jiyana wî ya kirî rastî, û her wisa ji bilî ku sehafê de. Ez bi kurtiyekî carê behsê jiyana wî kem û paşê dê çime di nav, bêjin witarê wî li Huyûda de. Cercîs Fethullah wek, bêjin mêjûnivîs, wek parêzer, wek, yanî muhamî, bêjin hemî biwaran de rastî kesekî gelekî jêhatî bû. Piştî mi xwendî, yanî bo xwe ez gelekî mu'ceb bûm pê. Gelek, yanî fikreka geleka berfireh, hemî biwaran de. Kesekî lîberalî yê siyasî, yê demokratxwaz rastî, hez demokratiyetê diket. Cercîs ji malbateka Krîstiyanî Kildanî bêjin, kîve, Kildanî Kasolîkî li Mosilê hêj dayik bûy. Carê binekûka wa şiya ji devara Azexatî li Şirnexê û tatîne Mosil li wêrê akincî bûyn. Û piştî hingî, teb'an, jêder ciyawaz in ser bûna wî, bes hemî bi xeletî behs jî dikin. Ya dirist ew, ew dibêjin 14 Tebaxa 1923 ji dayik bûy. Gelek xeletî dikin, 20 û 21, ev nîne, 23 ji dayik bû li Mosilê. Babê wî peykersaz bû, heta ew peykerek çêkî û peykerê Qedîs Mar Gurgîs pêşkêşî diyarî kiribû bo dêra Mar Gurgîs li gundê Elqûş. Yanî ew ya çêkirî, babê Cercîs Fethullah bi xwe ya çêkirî. Jiyê biçikatiyê de dayika wî nema, 8 saliyê de, piştî hingî babê wî jî nema. Xişkek hebû Sebîha, geleka berniyas e mesadira de. Çavdêriya wî dikir heta mezin bûy. Û heta ku li 5 salî û nîvê teqrîben çûye medresê. Ew medrese ew çûye jî, navê medresê qutabxana, ewa qutabxana Şem'ûn Sefa ya seretayî ya têkel, navê qutabxana wê, li Mosilê. Teman, çi bû wê medresê, heta ku mutewesitê xilas kî, jiyana wê gelekî rastî, bes min evê dibêjim, gelek tiştê heyata xwe de tî nivîsînî û evê heta mutewesitê, bes ê çûye kulliyê li 1939ê, li kulliyet el huqûq ya mafnasiyê li Bexda, li 45ê texerruca kî wek muhamî, ê hatiye Mîsil û li Bexda jî Mîsil, bes babetê li Mîsil. Li 46ê sala paştir êkî ji damezrênerên Hizb Şe'b bû. Hizb Şe'b eva ku Ezîz Şerîf serkirdiya wê kirî. Teb'an ew dibîte berpirsê wê hizbê li Mîsilê. Bes salek venekêşa xwe sehib ketin ji vê hizbê. Teb'an egera diyar diketin. Gelek egera tînin, bes ew xwe egerê hindê tînîtin ji ber ku gelek, bêjin komunîsta û çeprawa mayê xwe tê dikir. Ve şilayekî dî de ew dibêjî, çunkî vê hizbê giringî du tişta nedan. Êk qediya Aşûrî û qediya Kurdî. Rastî ev her du tişta dibêjîtin. Û ew ya xelet e dema dibêjin Cercîs Fethullah kesekî komunîst e an şûî ye. Ebed êk mesder jî ser nîne ku Cercîs Fethullah kesekî şûî ye. Nexê, hemî mesadira de, çi wextê ew dibêjî, belkû kesekî demokratxwaz e, yê lîberalî ye, hez demokratiyetê dikir û hez demokratî, yanî pêkvejiyanê gelek gelekî yê berniyaz bû vê şûlê de. Piştî hingî 1948ê partî mihawle kir bigehînte xwe rêka Salih Yûsifî, her çend ew barî bi hizbane bû, ew dibêjin mi barî bi hizbanî ne, gelek behsê qediya Aşûrî dikin, hemî haşa bêjin direwa û kes bû naketin, mi barî bi hizbanî ne, nayê me gel çi hizba. Bes Piştî zanîn ku ev e teb'ê Mela Mistefa ye rastî. Ewî bawerî bi Mela Mistefa hebû. Rast e elaqatê wî gel serkirdayetiya siyasî ya partî ya nexweş bû, bes gel şexsê Mela Mistefa gelek xweş bû. Yanî ewî digot heger mafek hebît bo Aşûriya, eş Iraqiyê bihîvî me, eş Erebê bihîvî me, belkî ev e bidetin. Bawerî bi şexsê wî hebû wek kesayetî. Tête di nav partî 1948ê heta bêjîn wek endamekî besît, yanî ne gelek. Heta 1959ê, من vê fetrê de rojnameyê derkirî, rojname El-Rewafid, Sada El-Rewafid, bel min çend nav de rojname El-Raid, piştî hingî 59ê rojname El-Heqîqe, an rastî, li Mîsilê bi her du zimanan, erebî û kurdî dertêxîtin. Û piştî hingî li koteta Şewafê li 1959ê tête girtin, desteser kirin. Rastî jî da gelê cih hatî desteser kirin. Yanî pitir ji pênc şeş careke hatî girtin û zîndan kirin û pênc heyva û şeş heyva. Bes pitriya xwe ra li 1963 heta 1968ê di vê maweyê de ma zîndanê ve li Bexda. Taban, hikmê îdamê dana se. Eger jî ew bû got çunkî kesekî komunîst e. Yanî hemî gava ev e. Bil'eks, yanî mi bi xwe şexsiyen liqayê gel serkirdê şûiya kirî. Hemî dibêjin çi car Cercîs Fethullah gel me nebûye. Belku dijî me jî bûye hindey cara. Bes çunkî wî wextî de kesî nezanî ev e şûiye û lîberalî biçek ev mefahîme nebûn. Ji ber hindê jî, piştî kudetayê hate girtin, gelek cih hate girtin. Vê fetrê de heta 68ê, taban dîfaa gelek jê kirî, Mela Mistefa gelek dîfaa jê kirî, heta hikmê îdamê rakirî, 1966 kirî, hikmekî heta hetayî. 68ê hate berdan, alîkariya Mela Mistefa û hindek kesên dî. Elmuhim, çîte di nav şoreşa kurdî de, 68ê heta 70ê mî tewê, hemî dam û dezgehêt çapemeniyê yê şoreşa kurdî teslîmê Cercîs diyen. Yanî radyo, çapemenî, ev xud bîte beşê, yanî îngilîzî, heta fransî jî dizanî, beşê îngilîzî û kurdî, efû, îngilîzî û erebî, ewî birêvebir, û beş serokê beşê, berpirsê beşê aşûrî û erebî jî bû. Ne wek pêşkêş kir, ne serokê beşê aşûrî û erebî jî bû hel êzgê Dengê Kurdistanê de. Vê fetrê de û dîsa bûbû êkî ji damezrênerê Peymangeha Kadran. Tiştê gelek daye vê ew jî mezintirîn mehkeme li nav şoreşê digotinê mehkemet temîz, yanî serokê dadgeha pêdaçûna şoreşê hemî teslîmê Cercîs Fethullah kir. Û gelek cara jî wefd tatinê biyanî, yanî heta Fransî, Îngilîzî teecub, yanî ça kesekê mesîhî û bîte berpirsê mehkema şoreşa kurdî ya bisema, çekê ev e defanya teecubê bû. Li 70ê, beyanama 11 Adarê Cercîs zivirî ta Bexda, li Bexda bîte, على أساس bîte reîs tehrîr et-teaxî. Mela Mistefa te ew dî diket. Bes Ehmed Hesen Beger nahêlîtin. Ew hevalê Cercîs e. Û pîçekî mabeyna wan nexweş bûbû. Fetrekê de hevalê têk bûn. Ehmed Hesen Beger çeq qebîl nekir ew bibîte reîs tehrîr. Bes hem ca ma wek fi'lî. Bes mucerred navê ser cerîdê nîne, navê Elî Ebdullah ye. Xwe ew e. 1970 heta 71. Hemî, yanî hemî tiştê cerîdê destê Cercîsî de bû. Li 70 û bêjî 71ê vê pîçekê mabeyna wan hindê serkirdayetî nexweş bû, 73 çîte Libnanê. Taban çîte Libnanê keseka cuhî an jî nifşê Rûsî hecd ketin û bi xwe tênîtin mawê şeş heyva da ku navê wê jî Edîba Necîb Şemmas bû. Piştî hingî tohmeta Cercîs careka dî li wêrê tête zîndan kirin ji ber ku sîxurê Îsraîlê ye û ew hevjîna wî. Taban her carekê bi sîxuriya şûîyê û carekê Îsraîlî û carekê kurdî û carekê xwe, yanî mucerred çunkî mirovekê azadîxwaz bû. El wêrê jî çendekên mînîtûn piştî hingî tête berdan, her parîkariya Mela Mistefa û hindek kesanê dî. 74ê zivirîte nav şoreşê de, salekên mînît 75ê nekse çêdibî, nekse şoreşa kurdî. Zivirîte Îranê. Taban Îranê tmînte wê nîzika 12 sala. Gelek tişt Îranê kirî, bes mecal nîne em behs jî bikin, yanî elaqatê wî digel hikûmeta Îranê hemî. Piştî hingî elaqata wî nexweş bî, 88ê çîte Swêdê. Li Swêdê bêjin efkarê wî, ne efkarê wî, nivîsînê wî hemî têne guhirîn, elaqata wî digel şoreşa kurdî teqrîben ne baş bîtin. Heta ev li 88ê heta 2000ê, 2000ê zivirîte Herêma Kurdistanê û li Pîrmam, ܩܠܘܒܐ ܝܠܗ سيارة ܟܐ ܕܢܐ ܘحراسة ܟܐ ܕܢܐ ܘطباخ ܟܐ ܒܕܟܪܢ ܘܥܒܕ ܡܢܬܐ حتى 2006 ژیانا خوش دەست دەتن ܘالكنيسة ܥܢܟܒܐ ܬܝ مراسم ܒܘ ܬܝܢܐ ܪܟܚܣܬܢ ܘܗܠ مقبرة ܥܢܟܒܐ ܓܝ ܬܝܬܐ ܒܫܬܢ. فܐܙ ܗܡ ܡܢ ܐܘ سريع، ܝܥܢܝ ܡܢ تفاصيل ܓܠܟ ܬܫܬܝ ܒܗܝ ܪܣܬܝ، ܢܒܝܣܝܢܐ ܕܘܝ ܕܚܘܝܘ ܕܘܕܐ. ܟܢܓܝ ܕܣ ܦܝܟܪ، ܐܘ ܕܡܐ ܓܪܓܝܣ ܟܘܝܐ ܣܘܝܕܐ، ܐܝܕܝ علاقة ܕܘܝ ܕܓܠ، ܝܥܢܝ ܓܪܓܝܣ ܓܠܟ ܢܒܝܣܝܢ ܓܠ، ܝܥܢܝ ܒܘ آشورية ܘمسيحية ܢܒܝܣܝܐ ܓܠܟ ܪܣܬܝ. حتى 1988. 88 ܕܣ ܦܝܟܪ. ܝܥܢܝ آشوري ܦܬܪ ܚܘ ܢܙܝܟܝ ܘܐܢ ܟܪ حتى ܐܘ روند عراقي ܘأمريكي ܗܡܝܐ ܘܡܝܘܢ ܟܪܢ ܟܘܪ ܘسمينار ܕܐ. ܐܘ ܒܘ ܦܫܟܕܪ ܒܝܬܢ ܕܓܠ ܓܘܒܪܐ ܚܘܝܘ ܕܘܕܐ، طبعا ܓܘܒܪܐ ܚܘܝܘ ܕܘܕܐ ܓܪܝ ܒܝܫܝܢ. ܐܝ ܟܡ ܫܡܪܐ ܓܘܒܪܐ ܚܘܝܘ ܕܘܕܐ، ܠܓܘܠܢܐ 1978 ܝܐ ܕܪܟܦܬܝ، ܐܘ ܓܘܒܪܐ ܗܢܐ. ܓܠܝܐ ܕܣܬܟܐ ܢܘܢܕܐ ܝܢܝܢ آشوري ܠܣܘܝܕܐ. ܠܣܘܝܕܐ احتمال ܓܠܟ ܫܡ معلومات. ܗܢܕܝ ܢܘܢܕܐ ܬܝܐ ܕآشوري، ܐܘܐ ܗܡܝܐ ܝܢܝܐ ܟܫܝܟܪ ܒܘ، ܘܓܘܒܪܐ ܟܕܪܝ ܚܣ، ܓܘܒܪܐ ܚܘܝܘ ܕܘܕܐ ܐܢ ܚܘܝܘ ܕܘܕܐ ܐܢ ܫܝ الاتحاد. حتى ܘطبعا سرياني ܘسويدي ܘعربي ܘتركي، ܘܗܕܟܐ لغة ܐܘ ܓܘܒܪܐ ܕܟܘ. حتى عدد 44. عدد 44 ܘܝܗܘܐ تقريبا ܒܝܬܐ ܓܘܒܪܐ ܠܣܢܐ 1980، ܒܝܬܐ ܓܘܒܪܐ ܩܐ ܗܝܘܢ̈ܐ ܓܘܟܝ ܪܘܫܡܝ أخباري، ܝܥܢܝ ܕܢܓܘ ܒܨܝ ܫܠܝܐ ܟܐ ܗܘܐ ܓܪܝ ܐܝܟܐ ܕܐܫܘܪܝܐ ܣܘܝܕܝ ܬܝܬܐ ܒܪܝ ܒܪܢ، ܐܘ ܣܪܦܫܬܝ ܘܝܬ ܟܬܢ. ܒܣ ܓܪܓܝܣ ܟܢܓܝ مشارك ܒܝܬ، العدد 126. العدد 126، 1988، ܐܝ ܟܡ ܓܘ ܬܪܘܝ ܒܢܒܝ حنين بن إسحاق، 809، 873، نابغة عصره حنين ܟܘܪ إسحاقي، ܪܗܘܢܐ ܣܪܕܡܝ ܚܘ، طبعا، ܕܘܝ ܕܣܬܟܐ ܝܐ ܓܘܒܪܐ ܒܚܝܪ ܗܕܢܐ ܓܪܓܝܣ ܕܟܬܘ ܘܟ ܦܪܦܪܐ ܟܝܣ ܓܪܓ ܕܓܠ حياة ܘمێژوو آشورية ܒܢܒܝܣܝܬܢ، ܓܠܟ ܒܚܝܪ ܗܕܢܐ ܘܝܟܪ ܘܐܘ ܛܓ ܒܝܬܢ بحث ܒܝ ܟܣܝܬ ܟܕ حنين بن إسحاق ܘܟ ܙܢܐ ܟ زمانزاني ܘܢܘܫܕܪܝ ܘܘܪܓܝܪܢ ܘܛܝܒܬܝ بحث بيت الحكمة ܘطبعا بيت الحكمة ܘܝܐ ܕܡܙܪܢܕܝ ܣܪܘܟܝ، ܝܥܢܝ چندين ܙܢܐ ܕܒܣܠܡܢ ܘܢܐ ܒܣܠܡܢ، ܠܒܢܕܣܬܝ ܘܝ، إسحاق بن ܘܟ ܟܣܟܝ ܒܝܫܝܢ مسيحي ܒܢܕܣܬܝ ܘܝ، ܒܘܝܐ ܙܢܐ، ܓܠܟ بحث ܒܝ ܟܬ ܒܢܒܝ تفاصيل ܬܡܐ ܕܐ ܕܪܝܫ ܢܒܝ ܣܪ ܗܘܐ ܪܣܬܝ. العدد 157 ܕܫܟܝܬܝ ܒܠܦ ܟܕ ܓܘ ܬܪܝ ما أهمله التاريخ ملك آشوري في الدبلوماسية والسياسة والحرب والإدارة، ܐܘ ܡܝܙܘܐ ܦܝܫ ܓܘ ܗܘܝ ܕܦܫܐ ܟܐ آشوري بحث ܢܡܝܢ ܫܡܫܐ ܐܝܟܐ ܕܟܐ شمش الأول. طبعا ܐܝܟ دولة آمورية، بحث عدالة دولة آشوري بابليات ܟܬܢ ܟܘ دولة ܟܐ ܝܐ ܓܝ دەسەڵات ܘܢ خەڵک عدالة ܘيكساني ܘܕܓܝܐ ܘܓܪܓܝܣ فتح الله وصفا ܘܝܬ ܟܕ ܦܫܐ ܟܐ دبلوماتكار ܘسياستمدار ܟܐ زيرك. وصفا ܘܝ ܟܣܝܬ ܟܬܢ بتفاصيل ܣܪܛܚ ܘܝܬܢ ܓܪܓܝܣ ܗܣܬܝ. العدد 235 ܕܝܣܐ، في الذكرى ال50 لوفاة العلامة الأب أنستاس ماري الكرملي بحث ܘܝܬ ܟܬܢ، ܘܟ ܙܠܡܐ ܟܐ آيني، ܘܟ زمانزاني، ܘܟ ناحية لغوي، ܛܝܒܬܝ اللغة، لغة عربي ܓܠܐ ܓܪܢܓܝ ܦܝܕܐ. ܕܝܣܐ العدد 155 بحث المسألة الآشورية في العراق وحقوق المواطنة والطموح إلى الحرية. ܐܘ مجال ܟܘܬ مسألة سياسي ܕܐ، طبعا ܘܝܪܝ ܬܝܬܢ بحث ܓܝܬ ܟܢ ܠܣܪܕܡܐ ܬܝܡܘܪܠܢܟ ܘܚܬܝ ܗܛܝܢ ܘܗܪܫ ܟܪܝܢ ܣܪ ܕܫܬܐ ܢܝܢܘܐ، ܘܠ1400 ܒܢܒܝ آيني چندين آشوري ܗܛܝܢ ܟܘܫܬܢ، ܘܒܬܝܒܬ ܠܟܪܟܘܟ، ܘܦܫܬܝܢܓܝ ܬܝܬܢ بحث ܓܘܫܬܪܐ عثمانيات ܟܬܢ 1915، 1916، ܠܗܟܪܝ تفاصيل بحث ܘܬ ܟܬ ܟܘ ܣܪܕܣܬܝ ܘܢ ܗܛܝܢ ܟܘܫܬܢ، ܕܝܣܐ ܬܝܬܢ بحث ܡܪ ܫܡܥܘܢ ܓܝܬ ܕܣܬܝ ܣܡ ܟܘܫܟܐ ܗܛܝܢ ܟܘܫܬܢ، تفاصيل بحث ܟܬܢ ܘܟܐ ܟܘܐ، ܒܣ ܐܘ ܗܡܝ ܠܘܝܪܝ ܓܪܓܝܣ ܓܠܟ نقد بريطانيا ܕܟܬܢ ܪܣܬܝ. ܒܝܫܬܢ ܦܝܫܬܝ ܫܪܐ جهانية ܐܝܟܐ بريطانيا ܗܛܢܐ منطقة، ܒܣ بريطانيا ܓܠܟ ܣܘܙܐ ܕܚܘܒ ܓܗܢܐ ܝܢܢ. ܝܥܢܝ ܣܒܒ ظلم ܘܙܘܪܕܪܝܐ ܣܪܝ آشوريا ܗܛܝ ܠܦܝܫܬܝ 1914 ܗܘܐ بريطانيا ܒܘ. ܓܠܟ ܣܘܙ ܕܢܐ آشوريا ܘܠܐ ܗܘܐ ܒܘܒܘܢ. ܘܬܝܬܐ ܚܪܝ بحث ܓܝܬ ܟܐ ܫܘܢ ܓܝ ܒܟܪ ܝܢܢ ܗܙܐ ܠܝܒܝ ܘܓܠܟ ܕܝ ܒܘܣ ܒܘ برجواندي ܕܚܘܒ ܟܪ ܐܫܘܪܝ ܟܢܓܝ ܒܗܝܒܝ ܒܘܢܫ ܐܫ بريطانيا ܒܬܝܒܬܝ ܦܝܫܬܝ ܦܝܡܢܐ 1930 ܗܝ ܘܩܬ ܕܓܠ عراق ܓܪܝܕܢ، ܐܝܕܝ تقريبا بريطانيا ܕܣ آشوريا ܒܪܕܐ. ܒܪܢܕܝ ܓܪܝܣ ܓܠܟ بحث ܒܪܝܛܢܝܐ ܕܟܬ ܒܝܫܝ سبب ظلم ܙܘܪܕܪܝܐ ܒܣܪܝ ܐܫܘܪܝܐ ܗܬܝ ܒܪܝܛܢܝܐ ܒܘܝܐ، ܦܝܫܬܝ شهر جهاني ܐܝܟܐ. طبعا تفاصيل ܬܝ ܒܣ ܡܢ ܐܘ دريج بكم. ܕܝܣܐ عدد 208 ܠܓܘܪܐ حدود ܕܐ ولاية الموصل بين المطرقة الإنجليزية والسندان التركي. ܘܝܪܝܫ ܕܘܬ ܒܝܫܬܢ ܒܪܝܛܢܝܐ، ܣܘܙܐ ܕܡܙܪܢܕܢܐ ܕܘܠܬܐ ܐܘܬܘܢܘܡܝܐ ܟܪܓܪܝ ܠܕܫܬܐ ܡܝܨܠ ܠܐ ܗܘܐ ܒܘ. ܓܘ ܒܘܝܕܐ ܕܢܝܐ ܗܘܐ فعلا ܓܝ ܠܐ ܗܘܐ ܒܘ، ܘܬܝܒܬ ܓܝ ܠܦܝܡܢܐ ܣܝܘܪ ܓܘ ܒܘܝܕܐ ܕܘܠܬܐ ܟܝ ܕܒܘ ܟܘܪܕܐ ܟܟܝܢ، ܕܘܠܬܐ ܟܝ ܕܒܘ ܐܫܘܪܝܐ ܟܟܝܢ، ܢܒܘܢ ܟܟܝܢ، ܢܒܘܢ ܟܟܝܪ، ܘܫ ܗܡܝܐ ܠܐ ܗܘܐ. ܒܪܢܕܝ ܓܪܓܝܣ ܒܝܫܬܢ ܕܒܝܬ ܦܪ ܒܘ، ܕܒܝܬ ܕܘܠܬܐ ܐܘܬܘܢܘܡܝ ܒܘ ܐܫܘܪܝܐ ܟܟܝܪ ܒܘ، ܝܥܢܝ وەک مسيحية عام ܠܒܝܕܐ ܘܪܐ. ܕܝܣܐ ܣܐ ܕܝܡܘܩܪܛܝܬܐ ܓܪܓܝܣ ܠعدد 159، عنوان ܟܝ ܢܒܝܣܝ ܓܘܬܪܐ ܚܘܕܐ الديمقراطية ليس جرعة دواء. ܠܒܝܪܐ بحث ܕܝܡܘܩܪܛܝܬܐ ܓܠܝ ܐܫܘܪܝܐ ܕܒܝܫܬܢ، ܕܝܡܘܩܪܛܝܬܐ ܢܝܐ ܗܢܕܝ ܗܡܐ ܦܠܟܝ ܕܝ ܟܝܐ ܣܪܝܢ ܒܠܟܘ تضحية ܒܝܕ ܒܝܬܢ، ܬܝܬ بحث ܐܡܪܝܟܐ ܕܟܬ ܟܐ ܟܗܫܢܐ ܕܝܡܘܩܪܛܝܬܐ، بحث ܒܪܝܛܢܝܐ ܕܟܬ ܘ ܟܐ ܟܗܫܢܐ قيمة ܕܝܡܘܩܪܛܝ. ܒܪܡܒܪ ܬܝܬ بحث ܪܘܫܗܠܬܐ ܢܒܝܕ ܟܢ ܒܝܫܬܢ ܐܝܟܬܝܐ ܣܘܒܝܬܝ، ܦܝܫܬܝ 1917 ܝܐ ܐܟܬܘܒܪ، ܐܝܟܬܝܐ ܣܘܒܝܬܝ ܓܠܐ ܕܣܬܘܪܐ ܟܐ ܓܢܘ، ܦܪܝܟܘ ܦܝܟܘ، ܕܝܡܘܩܪܛܝܬܘ، ܒܣ ܗܡܝ ܕܪܘ ܒܘܢ ܘܢܒܘ، ܟ بحث ܕܝܡܘܩܪܛܝܬܐ ܢܒܘ، ܒܬܢܝ حبر على الورقة ܒܬܢܝ ܒܘ، ܘܒܬܢܝ ܘܕܝܣܐ ܬܝܬ عراق ܓܝ ܒܝܫܬ ܕܣܦܝܩܐ ܕܡܙܪܢܕܢܐ عراق، وقت ملك ܗܬܝ، ܒܝܫ نوع ܕܝܡܘܩܪܛܝܬܐ ܟܗܒܘ، ܒܣ ܟܢܓܝ ܐܘ ܕܝܡܘܩܪܛܝܬܐ ܡܪ، طبعا شورش 14 تیر ماه 1958 عبد الكريم قاسم ܐܚܬܝ ܗܬܝ، ܐܝܕܐ ܕܝܟܬܬܘܪܝܬܐ حزبي ܘܝܐ حزبي ܠܣܪ، طبعا وەک العراق ܕܐ ܦܝܕܐ ܒܘ. ܠܒܝܪܐ ܦܝܫܬܝ ܗܢܓܝ ܓܪܓܝܣ ܠعدد ܟܐ ܕܝ ܠ155 بحث ܡܫܚܕܒܘܢܐ مسيحية ܕܟܬ، ܫ ܓܘܢܕܐ ܒܘ ܒܫܝܪܐ، ܘܫ ܒܫܝܪܐ ܒܘܫ ܕܪܘܐ. ܐܘ ܕܒܝܫܬܢ مسيحية دائما ܡܪܘܒܢ ܕܐܫܘܪ، ܓܪܓܝܣ فتح الله ܒܝܬܢ، فتح الله ܒܝܫܬܢ، ܡܪܘܒܢ مسالمن ܚܣܟ ܒܫܝܢ. ܒܪܢܕܝ ܓܝ ܟܘܢܐ ܒܫܝܪܐ ܕܐ ܒܫܟܝ مرتاح ܒܫܝܢ. ܝܥܢܝ، ܕܢܘܐ ܓܠܐ ܫܘܐ ܐܘ ܬܝܬܐ ܟܪܢ، ܒܫܢܐ ܕܪܝ. فعلا ܓܝ ܒܣ ܒܝܫܬܢ ܦܬܪ 1976 ܓܠܟ مسيحية ܟܘܢܐ ܫ ܕܪܘܐ ܘܠܬܝ. ܐܘܐ وەک ساڵ ܒܝܕܐ ܬܝܬܢ تفاصيل 1976 ܦܝܫܬܝ ܗܢܓܝ ܬܝܬ ܒܝܫܬܢ ساڵ 1977 ܣܪܓܡܝܪܝܐ عراقي ܗܬܐ ܟܪܢ. ܒܝܫܬܢ ܣܪ ܐܫܘܪܝܐ ܣܦܢ، ܣܪ مسيحية، ܒܣ ܐܫܘܪܝܐ ܕܓܠ ܒܝܫܬܢ، ܒܣ مسيحية ܣܦܢ، ܐܘ مسيحية ܠܒܫܘܪ عراق ܕܐ ܕܫܝܢ، ܘܠܒܓܕܕ ܫܝܢ، ܒܝܬ ܢܬܘܚܘ ܒܢܒܝܣܝܢ عرب ܘܢ كرد. ܘܐܘ مسيحية ܠܒܟܘܪ عراق ܕܫܝܢ ܬܒܝܐ ܒܢܒܝܣܝܢ عرب. ܕܐܟܘ ܟܠܬܘܪܐ ܘܐܘܢܐ ܗܡܝ ܒܪܙܐ ܒܒܢ. ܬܝܬܢ ܒܝܫܬܢ 1981، ܗܡܝ كنيسة ܝܬ ܐܫܘܪܝܐ ܠܓܝܪ ܟܘܕܪܝܐ وزارة أوقاف ܕܢܢ. ܝܥܢܝ ܟܢܐ تابع ܘܢ ܐܝܕܝ، ܒܢܕܐ ܣܠܛ. 81 حتى 84، ܓܪܓܝܣ ܐܘܕܝܟ ܐܡܪܐ ܟܐ ܕܬ ܒܝܫܬܢ ܢܙܝܟܐ 39 ܓܘܢܕܐ ܘ17 كنيسة ܝܬ مسيحية ܗܕܢܐ ܘܝܪܢ ܟܐ ܓܠܐ حكومة عراق ܘ 1986 ܦܬܪܫ 300 ܓܢܓܝ ܕمسيحي ܓܒܪ، ܗܢܕܟ مسألة ܢܝܬ معقول ܗܕܢܐ ܣܝܕܪܐ ܕܢ إعدام ܟܪܢ ܐܫܠܐ حكومة عراق ܘ ܒܪ ܗܢܕܝ ܓܝ ܓܪܓܝܣ ܕܝܡܐ ܗܝܟܐ ܘܝܪܐ، ܓܘܬܪܐ ܚܘܕܐ مافي ܟܪܣܛܝܢܢܐ ܐܘܬܘܢܘܡܝܐ ܟܐ ܟܪܓܝܠ ܕܫܬܐ ܢܝܢܘܐ ܗܒܝܬܢ. ܘܐܘ ܕܒܝܬܢ ܘܝܟ ܗܢܕܝ ܟܘܢܟܝ ܦܪܢܝܐ ܚܠܟܝ ܕܫܬܐ ܢܝܢܘܐ، ܒܝܫܬܢ ܣܝܩܐ ܕܫܬܐ ܢܝܢܘܐ، مسيحيܢܐ ܘܬܒܝܬ ܒܘܐ ܗܒܝܬܢ. ܕܝܣܐ ܬܝܬܢ بحث ܦܝܘܢܕܝ وعلاقات ܐܫܘܪܝܐ ܘܕܓܠ ܟܘܪܕܢ. ܠܒܝܪܐ، ܒܟܟܝ، ܢܐ ܒܟܟܝ ܬܘܢܛܚ ܒܝܬܢ. ܒܝܫܬܢ ܕܣܦܝܩܐ ܣܠܬ ܢܘܛܐ وقت شر ما بين ܦܪܬܝ ܟܝܒܘ ܠܐܝܟܬܝ ܟܝܒܘܝܢ، ܐܫܘܪܝܐ ܓܠܝ ܒܘܢܐ ضحية ܘܢ ܒܫܪܝ، ܘܓܠܟ ܬܘܝܬܐ، ܝܥܢܝ مقالة ܚܘܕܐ ܬܘܢܕܐ، ܒܝܫܬܢ ܗܕܘܐ ܟܪܝܙ ܒܘ ܐܫܘܪܝܢܐ ܓܠܬܢ حقيقة، ܘ ܬܝܬܢ بحث مثلا ܐܝܟܬܝ ܕܐ، ܦܪܬܝ ܬܘܡܐ ܒܪ ܟܪܟܘ ܐܫܘܪܝܐ ܠܒܢܕܐ ܣܠܛܐ ܗܘܐ ܘܗܝܢܢ ܒܣ ܚܘ ܒܘܢܐ ضحية ܗܕܘ ܠܐ. ܦܐ ܐܘ ܕܐ خاص ܟܬܢ ܒܝܫܬܢ ܓܠ ܐܫܘܪܝܐ، ܢܐ ܒܢܐ ܦܪܟܟ ܫܘܝ ܫܘܠܐ، ܒܠܟܘ ܒܢܐ ܢܘ ܒܓܝܘܢ، إصلاح ܒܘܢ، ܝܥܢܝ ܟܟܣܙ ܒܟܢ، ܕܐܟܘ ܗܫܬܐ ܒܪ ܦܪܗܬܐ ܠܐ ܢܗܝܬܢ. ܬܡܢܐ ܘܐ، ܟܘܪܕܝ ܕܝܣܐ، ܐܘܝ ܗܢܕܟ ترجمة ܗܒܘܢ، خاصة ܕܒܒܬܐ ܘܪܓܝܪܢܐ ܕܐ ܗܪ ܓܘ ܚܘܝܕܘ ܕܐ، 128، 130، عدد 131، ܣܪ مأساة الآشوريون، ܝܥܢܝ ܒܣܪܝ ܕܘܢܠܕ ܣܡܦܠ ܣܬܦܘܪܕ ܓܘ ܐܘܐ ܚܘܝܕܘ ܕܐ ܒܠܦ ܟܪܢ تفاصيل ܝܐ ܒܠܦ ܟܪܝ، ܒܣ ܦܝܫܬܐ ܗܢܓܝ، طبعا ܐܘ ܟܣܝ ܗܐ ܣܪܦܪܫܬܝܐ ܒܪܝܛܢܝܐ ܕܟܪ ܡܝܣܠ، ܟܬܒܐ ܟܫܝܟܪ، 1935، مأساة الآشوريون. ܐܘܝ 1989 ܠܚܘܝܕܐ ܕܐ ܝܢܐ ܚܪܐ. ܘܟ ترجمة عربي، ܦܝܫܬܐ ܗܢܓܝ ܐܘܝ ܒܚܘ ܟܪܐ ܦܪܬܘܟܟ. طبعا ܦܪܬܘܟܐ ܕܓܪܓܝܣ فتح الله، 15 ܦܪܬܘܟ ܘܝ ܒܚܘܝ ܕܢܒܝܣܝ، 15 بالضبط. 20 ܦܪܬܘܟ ܘܝ ترجمة ܟܪܝ. وزايدا چندين ܦܪܬܘܟ مقدمة ܘܝ ܕܢܒܝܣܝ. مثلا ܦܪܬܘܟܐ الفيليين ܘܝ ܢܒܝܣܝ، ܦܪܬܘܟܐ أيامي في الثورة ܝܐ ܝܘܢܢ ܗܪܡܣ مقدمة ܘܝ، ܘܣܓܠܟ ܦܪܬܘܟܐ ܕܝ. ܒܣ ܘܢܘܢ ܦܪܬܘܟܐ ܕܐ بحث ܐܫܘܪܝܐ ܗܬܝܐ ܟܪܢ. ܒܣ ܐܘ ܟܬܒܐ ܕܟܘ خاصة بحث ܐܫܘܪܝܐ ܟܪܝ، ܦܢܓܐ ܟܢ تقريبا. ܫܘܢܫܝ فاتحة انتشار المسيحية في إمبراطورية الإيرانيين، ميسوبوتاميا وإيران، ܐܘܐ ܟܬܒܐ، فاتحة انتشار المسيحية في أواسط آسيا والشرق الأقصى، ܟܬܒܐ ܕܝ فاتحة انتشار المسيحية في الهند، ܝܐ ܕܝ فاتحة انتشار المسيحية في الشرق. ܕܝܣܐ ܐܝܟܐ ܕܝܗ ܟܫܝܟܪܝ ܟܘ ܦܢܓ جزء، نظريات في القومية العربية مدا وجزرا حتى العام 1970، تاريخا وتحليلا، أضواء على القضية الآشورية، مذابح آب 1933، المأساة الآشورية، جزء ܟܪܐ بحث مأساة آشورية ܕܟܬܢ. ܗܪ ܟܬܒܐ ܕܝܫܝ بحث ܟܪܝ، مثلا مهد البشرية، الحياة في شرق كردستان، ܒܣ تفاصيل ܘܝܕܢ، ܒܣ ܐܘ ܟܬܒܐ ܕبحث ܟܪܝ، ܐܘܢܐ ܕبحث ܟܪܝ، ܘܟܐ ܕܝܫܝ ܪܣܝ ܡܦܟܝ ܟܘܪܬ ܟܕ ܣܪ ܗܘܐ ܕܪܝܫ ܢܒܝܬ، ܗܪ ܦܣܝܪܐ ܟܐ ܗܒܝܬ ܐܡܕܐ ܝܢܐ، ܘܙܘܪ ܣܦܣ ܒܓܘܗܕܘ ܝܗܘܐ. شكرا أستاذ على موضوعك. ܫܩܠܚ ܐܕܝܐ سؤال ܐܢ ܡܩܪܘܚ. ܨܦܝܝ. ܒܫܝܢܐ ܐܬܐ ܠܘܟ ܪܒܝ. ܡܫܢܚ ܐܕܝܐ ܠܪܒܝ ܝܘܣܦ ܐܘܕܝܫܘ ܡܩܪܘܚ ܚܕ ܡܢܕܝ ܟܪܝܐ ܒܘܬ ܣܗܕܘܝܬ̈ܐ ܕܩܢܝܐ ܠܗ ܘܐܝܟܐ ܟܐ ܦܠܚ ܐܕܝܐ. ܐܝܬܠܗ بكالوريوس في اللغة السريانية، كلية التربية، جامعة صلاح الدين، 2020. عمل مترجما ومدققا لبرامج اللغة السريانية في مواقع ܒܝܬ ܟܢܘ ܘܬܘ ܘܒܝܬ ܡܪܕܘܬܘ ومواقع أخرى. لديه مجموعة من المؤلفات الأدبية باللغة السريانية. حاليا طالب ماجستير في قسم اللغة السريانية، كلية التربية، جامعة صلاح الدين. ܦܩܕ ܪܒܝ. ܫܠܡܐ ܥܠܘܟܘܢ. ܗܠܒܬ ܒܫܘܪܝܐ ܡܩܪܒܢ ܩܘܒܠܛܝܒܘܬܐ ܘܛܥܢܬܐ ܕܡܢܬܐ ܡܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܕܩܡ ܩܪܐ ܠܝ ܩܕ ܡܨܢ ܡܩܪܒܢ ܚܕܐ ܡܪܡܝܬܐ ܦܫܝܛܬܐ ܘܙܥܘܪܬܐ، ܘܗܠܒܬ ܗܘܐ ܒܣܝܡܐ ܪܒܐ ܪܒܐ ܠܕܐܗܐ ܦܘܪܣܐ. ܐܚܪܢܐ ܠܐ ܡܨܚ ܐܡܪܚ ܝܠܗ ܒܘܨܝܐ، ܐܝܢܐ ܝܠܗ ܚܕܐ ܓܠܚܬܐ، ܝܠܗ ܚܕܐ ܡܚܙܝܬܐ ܒܘܬ ܚܕܐ ܡܢ ܡܓܠܝܬ̈ܐ ܕܝܢ ܕܦܝܫܐ ܝܠܗ ܦܪܝܣܐ، ܘܕܝܠܗ ܦܠܝܚܐ ܒܙܘܕܐ ܓܘ ܚܩܠܐ ܕܡܪܕܘܬܐ ܘܣܦܪܘܬܐ ܕܐܬܘܪ̈ܝܐ، ܝܠܗ ܡܓܠܬܐ ܕܓܠܓܡܫ. ܗܝܓܗ ܐܚܢܢ، ܝܥܢܝ ܐܕܝܘܡ ܕܪܫܚ ܒܘܬ ܡܓܠܬܐ ܕܓܠܓܡܫ، ܡܘ ܡܠܘܐܐ ܝܠܗ ܟܬܝܒܐ ܓܘܗ، ܟܡܐ ܟܬܒ̈ܐ ܐܝܬ ܗܘܐ ܓܘܗ، ܘܐܝܟܐ ܝܗܘܐ ܢܝܫܐ ܕܒܥܝ ܡܛܝ ܗܘܐ ܓܘܗ ܕܝܢ. ܒܫܪܝܬܐ، ܫܒܘܩ ܫܩܠܚ ܚܕܐ ܬܚܡܢܬܐ ܒܘܬ ܬܫܥܝܬܐ ܕܐܝܐ ܡܓܠܬܐ. ܐܝܐ ܡܓܠܬܐ، ܦܚܠܬܐ، ܩܕܡ ܕܡܫܪܢ، ܛܠܒܐ ܝܘܢ ܦܚܠܬܐ ܪܒܐ، ܣܝܡ̈ܐ، علامة الجمع، ܠܐ ܦܠܛܐ ܓܘ PowerPoint. ܡܢ ܗܕܟ ܠܐ ܚܙܝܬܘܢ ܠܗ ܟܬܝܒܬܐ، ܣܒܒ ܗܘܐ ܚܕ ܚܠܛܐ ܓܘ font. ܝܥܢܝ ܐܘܐ ܡܢܕܝ ܓܪܓ ܚܙܚ ܠܗ ܚܕ ܟܪܐ ܓܘ PowerPoint، ܣܒܒ ܠܐ ܝܠܗ ܬܘܐ ܗܝܟ ܓܗܐ ܣܝܡ̈ܐ. ܬܫܥܝܬܐ ܕܡܓܠܬܐ، ܡܓܠܬܐ ܕܓܠܓܡܫ، ܟܐ ܦܝܫܐ ܗܘܐ ܦܪܝܣܬܐ ܡܢ ܫܢܬܐ ܕ1952 ܗܠ ܫܢܬܐ ܕ1961 ܓܘ ܬܗܪܢ، ܐܪܫܟܝܬܐ ܕܐܝܪܢ. ܦܝܫܠܗ ܡܫܘܬܐܣܬܐ ܒܬܠܬܐ ܦܪ̈ܨܘܦܐ ܕܝܗ، ܐܢܝ ܕܝܠܗ، ܝܥܢܝ ܝܕܝܥܐ ܝܠܗ ܓܘ ܚܩܠܐ ܕܣܦܪܘܬܐ ܘܠܫܢܐ ܕܝܢ، ܐܢܝ ܕܝܠܗ ܐܕܝ ܐܠܚܣ ܝܗܘܐ ܡܪܐ ܕܡܓܠܬܐ، ܘܪܒܝ ܓܢ ܐܠܚܣ ܐܝܟ ܡܕܒܪܢܐ، طبعا ܐܕܝ ܐܠܚܣ ܘܓܢ ܐܠܚܣ ܝܠܗ ܕܝܗ ܦܠܝܚܐ ܝܠܗ ܓܘ ܚܩܠܐ ܕܠܫܢܐ ܘܒܙܘܕܐ ܓܘ ܣܦܪܘܬܐ ܘܡܚܪܐ. ܝܗܘܐ ܡܕܒܪܢܐ ܕܝܗ ܓܢ ܐܠܚܣ، ܘܪܫܢܐ ܐܘ ܡܪܐ ܕܦܣܣܐ ܕܝܗܒܐ ܠܗ ܦܣܣܐ ܩܐ ܦܪܣܬܐ ܕܡܡܪ̈ܐ ܓܘܗ، ܝܗܘܐ ܪܒܝ ܢܡܪܘܕ ܣܝܡܘܢܘ. ܪܒܝ ܢܡܪܘܕ ܣܝܡܘܢܘ ܐܝܬܠܗ ܪܒܐ ܣܝܡ̈ܐ ܒܘܬ ܬܘܪܨܡܡܠܐ ܕܠܫܢܐ ܕܣܘܪܬ، ܘܪܒܐ ܡܢ ܡܡܪ̈ܐ ܐܚܪ̈ܢܐ ܟܬܝܒܐ ܝܠܗ ܐܣܝܪ̈ܐ ܒܘܬ ܠܫܢܐ ܘܬܘܪܨܡܡܠܐ. ܚܪܬܐ ܚܙܝܐ ܝܘܚ ܒܫܢܬܐ ܕ1992 ܦܝܫܐ ܝܠܗ ܦܪܝܣܐ ܚܕ ܟܘܢܫܐ ܒܘܬ ܡܓܠܬܐ ܕܓܠܓܡܫ، ܗܘ ܕܝܠܗ ܐܘܐ، ܐܝܟ ܕܝܬܘܢ ܚܙܝܐ ܡܝܩܪܘܬܘܟܘܢ. ܐܘܐ ܟܘܢܫܐ ܦܝܫܐ ܝܠܗ ܦܪܝܣܐ ܒܝܕ ܕܢܝܐܝܠ ܕܒܝܬ ܒܢܝܡܝܢ ܓܘ ܐܡܪܝܟܐ، ܘܚܒܫܐ ܝܠܗ ܓܘ ܕܝܗ ܟܠ ܚܕ ܡܢܕܝ ܕܦܝܫܠܗ ܦܪܝܣܐ ܓܘ ܡܓܠܬܐ ܕܓܠܓܡܫ، ܡܢ ܡܫܪܝܬܐ ܗܠ ܦܪܩܬܐ. ܘܡܘܪܝܙܐ ܝܠܗ ܒܚܪܝܙܐ ܕܡܠܘܐ̈ܐ، ܟܠ ܡܠܘܐܐ ܘܟܡܐ ܝܠܗ ܦܪܝܣܐ ܓܘܗ، ܘܫܡܢ̈ܐ ܕܐܢܝ ܕܝܠܗ ܟܬܒܐ ܓܘܗ ܟܬܝܒܐ. ܘܚܪܬܐ ܡܕܟܘܪܐ ܝܠܗ ܟܡܐ ܣܝܘܡ̈ܐ ܗܘܠܗ ܦܠܝܚܐ ܓܘ ܕܐܝܐ ܡܓܠܬܐ ܒܚܪܝܘܬܐ، ܐܢܝ ܕܝܠܗ ܡܛܝܐ ܡܢܝܢܐ ܕܝܗܝ ܗܠ 63 ܣܝܘܡ̈ܐ ܡܕܟܘܪܐ ܝܠܗ ܒܫܡܢ̈ܐ ܟܠܗ ܘܡܘܕܝ ܝܠܗ ܟܬܝܒܐ. ܗܕܝܐ ܕܐܙܠܚ ܠܡܠܘܐ̈ܐ ܕܝܠܗ ܟܬܝܒܐ ܓܘ ܡܓܠܬܐ ܕܓܠܓܡܫ، ܚܙܝܐ ܝܘܚ ܬܡܢܝܐ ܡܡܪ̈ܐ، ܬܡܢܝܐ مقالات ܗܘܠܗ ܟܬܝܒܐ ܒܘܬ ܣܦܪܝܘܬܐ ܐܬܘܪܝܬܐ ܥܬܝܩܬܐ. ܝܥܢܝ ܠܐܟܐ ܠܐ ܝܠܗ ܒܘܬ ܬܫܥܝܬܐ، ܐܝܢܐ ܒܣܝܘܡܐ ܝܠܗ ܒܠܐ ܒܙܘܕܐ ܒܘܬ ܣܦܪܝܘܬܐ، ܐܝ ܕܝܠܗ ܕܩܕܡ ܡܫܝܚܐ، ܣܦܪܝܘܬܐ ܕܝܗܘܐ ܕܩܕܡ ܡܫܝܚܐ. ܠܐܟܐ ܡܘܕܝ ܝܠܗ ܗܘܝܐ؟ ܬܪܝ ܐܕܫ̈ܐ ܒܚܙܝܐ ܝܘܚ. ܚܕ ܡܢܗ ܝܠܗ ܥܒܕܐ ܕܪܫܝܬܐ، ܒܘܨܝܐ ܘܦܘܫܩܐ ܠܕܗܝ ܣܦܪܝܘܬܐ ܕܝܗܘܐ ܕܩܕܡ ܡܫܝܚܐ، ܠܦܘܬ ܝܢ ܠܣܢܕܬܐ ܠܕܐܢ ܠܘܚ̈ܐ ܕܝܠܗ ܡܛܝܐ ܐܠܢ ܗܠ ܗܕܝܐ. ܘܥܒܕܐ ܝܠܗ ܚܕܟܡܐ ܦܘܚܡ̈ܐ، ܝܥܢܝ ܡܕܒܩܐ ܝܠܗ ܡܚܕܕܐ ܣܦܪܝܘܬܐ ܕܪܝܬܐ ܕܗܕܝܐ ܕܐܝܬܠܢ، ܕܚܕܝܡܐ ܦܠܘܚܐ ܠܗ، ܘܣܦܪܝܘܬܐ ܥܬܝܩܬܐ ܕܝܗܘܐ ܕܩܕܡ ܡܫܝܚܐ، ܘܡܚܙܘܝܐ ܝܠܗ ܡܐ ܫܘܚܠܦܐ ܐܝܬ ܘܡܐ ܕܡܝܘܬܐ ܐܝܬ، ܝܥܢܝ ܨܪܐ ܝܠܗ ܒܝܢ ܚܕܕܐ. ܚܕܐ ܐܘܪܚܐ ܐܚܪܬܐ ܚܙܝܐ ܝܘܚ ܐܝ ܕܝܠܗ ܡܫܢܝܬܐ ܚܕܪܐ ܫܢܬܐ، ܝܥܢܝ ܚܕ ܡܫܢܝܬܐ ܝܠܗ ܡܫܢܘܝܐ ܠܨܚܚ̈ܐ ܥܬܝܩ̈ܐ ܕܣܦܪܝܘܬܐ ܕܐܬܘܪ̈ܝܐ ܕܩܕܡ ܡܫܝܚܐ، ܘܚܪܫܐ ܝܗܒܠ ܠܗ ܡܬܘܝܐ ܠܗ ܓܘ ܡܓܠܬܐ. ܝܥܢܝ ܠܐ ܝܠܗ ܝܗܒܐ ܚܕ ܢܘܗܪܐ ܝܢ ܚܕ ܥܘܩܒܐ ܐܠܐ، ܐܝܢܐ ܐܚܟܝ ܡܕܟܘܪܐ ܝܠܗ، ܐܡܪܐ ܝܠܗ، ܐܘܐ ܗܕܟܐ ܝܠܗ ܟܬܝܒܐ ܓܘ ܠܘܚ̈ܐ ܕܝܠܗ ܦܝܫܐ ܡܘܫܟܚܐ، ܡܐܟ ܬܘܢܝܬܐ ܕܨܠܝܬܐ ܕܐܠܗܬܐ ܥܫܬܪ، ܘܡܬܠܐ ܕܐܚܝܩܪ ܚܟܝܡܐ، ܡܫܢܘܝܐ ܝܠܗ ܕܐܟܝ ܕܝܠܗ ܘܡܬܘܝܐ ܝܠܗ ܬܡܐ. ܐܝܬܠܢ ܬܫܥܝܬܐ، ܠܐ ܣܦܪܝܘܬܐ، ܬܫܥܝܬܐ ܘܡܕܝܢܝܘܬܐ ܕܐܬܘܪ̈ܝܐ ܩܕܡ ܡܫܝܚܐ، 18 ܡܡܪ̈ܐ ܝܠܗ، ܡܨܘܬܐ ܝܠܗ ܒܘܬ ܓܕܫ̈ܐ ܕܝܠܗ ܗܘܝܐ، ܥܝܕ̈ܐ، ܥܕܬ̈ܐ، ܐܝܟ ܪܫ ܫܢܬܐ ܕܐܬܘܪ̈ܝܐ، ܘܒܘܬ ܡܠܟ̈ܐ ܘܣܕܪܐ ܕܡܠܟ̈ܐ، ܝܗܒܠ ܠܗ ܫܡܢ̈ܐ ܕܡܠܟ̈ܐ ܟܡܐ ܐܝܬ ܗܘܐ ܠܢ، ܘܐܦ ܐܝܬܠܢ ܡܫܟܚܝܬ̈ܐ ܕܝܠܗ ܦܝܫܐ ܡܘܫܟܚܐ ܓܘ ܡܕܝܢܬ̈ܐ ܕܐܬܘܪ̈ܝܐ ܐܘ ܕܐܫܘܪ̈ܝܐ ܥܬܝܩ̈ܐ. طبعا ܠܐܟܐ ܚܙܝܐ ܝܘܚ ܚܕ ܡܣܝܡܬܐ ܕܒܠܐ ܪܒܐ ܓܘܪܬܐ ܠܒܘܨܝܐ ܕܝܠܗ ܡܛܝܐ ܚܘܬ ܐܝܕܝܗܝ ܐܢܐ ܟܬܒ̈ܐ، ܘܡܣܝܡܬܐ ܕܒܠܐ ܠܡܘܕܝ ܝܠܗ ܗܘܝܐ ܗܪ ܒܗܝ ܥܕܢܐ، ܝܥܢܝ ܐܢ ܚܒܪ̈ܐ ܕܝܠܗ ܡܛܝܐ ܐܠܝܗܝ، ܘܚܕ ܓܗܐ ܚܪܫܐ ܗܘܠܗ ܥܒܕܐ ܠܗ ܛܒܐ ܘܡܨܠܘܝܐ ܠܗ ܓܘ ܡܓܠܬܐ ܩܕ ܐܬܘܪ̈ܝܐ ܝܕܥܝ ܡܘܕܝ ܝܠܗ ܦܝܫܐ ܡܘܫܟܚܐ ܓܘ ܩܐ ܛܘܦܣܐ ܢܡܪܘܕ، ܓܘ ܢܝܢܘܐ، ܓܘ ܕܐܢܐ ܕܘܟܢ̈ܐ ܐܚܪ̈ܢܐ، ܘܗܠ ܕܗܝ ܥܕܢܐ ܡܘܕܝ ܝܠܗ ܥܒܕܐ ܒܨܘܝܐ. ܘܚܕ ܡܢܕܝ ܐܚܪܢܐ ܚܙܝܐ ܝܘܚ ܕܡܦܫܘܩܐ ܝܠܗ ܘܫܪܝܐ ܐܢ ܩܛܪ̈ܐ ܘܓܕܫ̈ܐ ܕܝܠܗ ܗܘܝܐ ܒܙܒܢ̈ܐ ܥܬܝܩ̈ܐ. ܚܕ ܡܢܗ ܝܠܗ ܐܝܟ ܢܦܠܬܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ، ܗܘܝܐ ܝܠܗ ܡܡܪܐ ܒܘܬ ܕܝܗ، ܩܡܘܕܝ، ܕܐܟܝ، ܐܝܡܢ، ܡܘ ܗܘܐ ܠܗ، ܝܥܢܝ ܐܦ ܐܝ ܚܙܝܐ ܝܘܚ ܠܐ ܝܠܗ ܐܚܟܝ ܡܚܙܘܝܐ ܬܫܥܝܬܐ، ܐܝܢܐ ܥܒܕܐ ܝܠܗ ܕܘܪܫܐ ܘܕܪܫܝܬܐ ܠܚܕܟܡܐ ܓܕܫ̈ܐ ܗܘܝܐ ܓܘ ܬܫܥܝܬܐ. ܝܥܢܝ ܚܕ ܡܢܕܝ ܡܙܒܘܛܐ ܝܠܗ ܕܡܓܠܬܐ ܐܝܬ ܗܘܐ ܠܗ ܚܕ ܫܘܝܘܬܐ ܪܒܐ ܪܡܢܬܐ ܘܟܬܒ̈ܐ ܕܝܗ ܪܒܐ ܝܠܗ ܡܘܣܝܡܐ ܒܠܐ ܡܢ ܓܒܢ̈ܐ، ܪܒܐ ܓܒܢ̈ܐ. ܡܫܢܘܝܐ ܝܘܚ ܚܕ ܓܗܐ ܐܚܪܬܐ ܠܬܫܥܝܬܐ ܘܡܕܝܢܝܘܬܐ ܕܐܬܘܪ̈ܝܐ ܕܒܬܪ ܡܫܝܚܐ. ܐܚܪܢܐ ܒܬܪ ܡܩܒܘܠܐ ܡܫܝܚܝܘܬܐ، ܣܦܪܝܘܬܐ ܕܝܢ، ܗܠܒܬ ܡܪܕܘܬܐ ܕܝܗ ܩܡ ܚܡܝܐ ܠܗ، ܐܝܢܐ ܗܪ ܗܘܐ ܠܗ ܫܘܚܠܦܐ ܘܛܘܘܪܐ ܓܘܗ ܒܬܪ ܡܫܚܠܦܬܐ ܕܗܝܡܢܘܬܢ. ܡܕܟܘܪܐ ܝܠܗ ܒܘܬ ܦܪ̈ܨܘܦܐ، ܐܝܟ ܟܬܒ̈ܐ، ܐܝܟ ܐܣܝ̈ܐ، ܕܝܠܗ ܗܘܝܐ ܒܐܢ ܙܒܢ̈ܐ ܩܕܡܝ̈ܐ، ܘܐܦ ܒܘܬ ܣܕܪܐ ܘܫܡܢ̈ܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ. ܝܥܢܝ ܚܙܝܐ ܝܘܚ ܫܡܢ̈ܐ ܕܡܠܟ̈ܐ ܕܐܬܘܪ̈ܝܐ، ܣܕܪ̈ܐ، ܘܗܪ ܒܗܝ ܥܕܢܐ ܚܙܝܐ ܝܘܚ ܫܡܢ̈ܐ ܕܦܛܪܝܪܟܐ ܕܥܕܬܐ ܕܡܕܢܚܐ، ܗܪ ܒܕܗܝ ܐܘܪܚܐ ܡܚܙܘܝܐ ܝܠܗ ܫܡܢܝܗܝ ܡܢܝ ܝܗܘܐ ܗܘ ܩܕܡܝܐ، ܘܗܠ ܕܝܠܗ ܡܛܝܐ ܠܙܒܢܐ ܕܦܪܣܬܐ ܕܡܓܠܬܐ. ܗܘܝܐ ܝܠܗ ܚܕܟܡܐ ܕܪܫܝܬܐ ܒܘܬ ܚܝܘܬܐ ܕܐܬܘܪ̈ܝܐ ܬܚܘܬ ܫܘܠܛܢܐ ܕܥܪܒܝܐ. ܗܠܒܬ ܐܢܐ ܡܢܕܝܢ̈ܐ ܚܙܝܐ ܝܘܚ، ܝܥܢܝ ܐܢܐ ܝܠܗ ܚܕܟܡܐ ܕܪܫܝܬܐ ܟܢܘܫܝܝܐ، اجتماعية ܝܠܗ. ܡܨܚ ܪܒܐ ܫܩܠܚ فائدة ܡܢܗ ܘܚܙܚ ܕܐܟܝ ܝܗܘܐ ܚܝܘܬܐ ܕܐܬܘܪ̈ܝܐ ܒܕܗܘ ܙܒܢܐ، ܝܥܢܝ. ܘܐܝܢܐ ܒܘܬ ܟܬܒ̈ܐ، ܝܥܢܝ، ܫܩܝܠܐ ܚܕ ܟܬܒܐ ܘܡܨܘܬܐ ܒܘܬ ܕܝܗ ܐܘ ܗܘܡܙܡܐ ܒܘܬ ܕܝܗ، ܐܝܬܠܢ ܚܕ ܡܐܡܪܐ ܐܚܟܝ، ܘܐܢܝ ܗܘܠܗ ܬܡܐ ܟܬܝܒܐ ܒܘܬ ܟܬܒܐ ܕعن الخلقة ܫܡܗ، ܕܒܪܕܝܨܢ، طبعا ܒܪܕܝܨܢ ܚܕ ܡܢ ܟܬܒ̈ܐ ܕܝܗ ܝܠܗ. ܚܕ ܡܢ ܕܐܢ ܡܠܘܐ̈ܐ ܒܘܫ ܐܢܢܩܝܐ ܕܐܢܐ ܚܙܢܗ ܦܪܨܘܦܐܝܬ ܝܠܗ ܥܢܝܢܐ ܐܘ ܫܩܠܝܗܒܐ، ܕܘܪܫܐ، ܒܘܬ ܠܫܢܐ ܐܬܘܪܝܐ ܚܕܬܐ ܐܘ ܕܪܝܐ. طبعا ܠܐ ܝܠܗ ܚܕܬܐ، ܝܥܢܝ ܝܠܗ ܚܕܬܐ، ܐܝܢܐ ܝܠܗ ܚܕܬܐ ܓܘ ܡܫܛܪܬܐ ܕܝܗ، ܓܘ ܟܬܒܬܐ ܕܝܗ، ܐܝܢܐ ܗܘ ܝܠܗ ܒܘܫ ܥܬܝܩܐ ܡܢ ܟܠܣܝܟܝܐ. ܬܡܢܝܐ ܡܐܡܪ̈ܐ ܚܙܝܐ ܝܘܚ ܗܘܐ ܟܬܝܒܐ ܒܘܬ ܕܗܘ ܡܢܕܝ. ܚܙܝܐ ܝܘܚ ܗܘܐ ܡܨܘܬܐ ܒܘܬ ܠܫܢܐ ܕܣܘܪܬ ܓܘܢܐܝܬ، ܐܘܐ ܠܫܢܐ ܡܘܕܝ ܝܠܗ. ܚܙܝܐ ܝܘܚ ܡܐܡܪ̈ܐ ܒܘܬ ܟܡܐ ܐܝܬܠܢ ܟܬܒܢ̈ܐ ܕܬܘܪܨ ܡܡܠܠܐ ܦܪܝܫܐ ܒܐܘܐ ܠܫܢܐ ܕܪܝܐ. ܚܙܝܐ ܝܘܚ ܥܒܕܐ ܝܠܗ ܦܘܚܡܐ ܒܝܢ ܣܘܪܬ ܘܟܠܣܝܟܝܐ ܐܘ ܥܬܝܩܐ ܕܝܐܡܪܚ ܠܗ، ܝܥܢܝ، ܐܘ ܠܫܢܐ ܕܥܕܬܐ. ܘܥܒܕܐ ܝܠܗ ܦܘܚܡܐ ܐܚܪܢܐ ܡܢ ܠܫܢ̈ܐ ܫܡܝ̈ܐ ܐܚܪ̈ܢܐ. ܝܥܢܝ ܐܢܐ ܐܝܬܠܢ ܪܒܐ ܕܪܫܝܬܐ ܐܟܕܝܡܝܝܐ ܐܣܝܪ̈ܐ ܒܐܘܐ ܡܢܕܝ. ܘܚܙܝܐ ܝܘܚ ܫܩܠܐ ܝܠܗ ܘܝܗܒܠܗ ܒܝܠ ܠܫܢ̈ܐ ܐܚܪ̈ܢܐ، ܟܡܐ ܝܠܗ ܕܡܝܘܬܐ، ܟܡܐ ܝܠܗ ܦܘܪܫܘܢܝܐ، ܘܗܠܒܬ، ܝܥܢܝ، ܗܘܝܐ ܝܠܗ ܪܒܐ ܗܡܙܡܬܐ ܒܘܬ ܐܝܬ ܓܗ ܦܘܪܫܢܐ ܓܘ ܪܥܝܢܐ ܒܘܬ ܕܐܘܐ ܠܫܢܐ. ܐܝܟ ܠܫܢ̈ܐ ܐܚܪ̈ܢܐ ܕܕܘܢܝܐ ܩܐ ܛܘܦܣܐ، ܝܥܢܝ، ܐܝܬ ܚܕ ܡܕܪܫܬܐ ܟܐ ܣܢܕܐ ܚܕ ܐܘܪܚܐ، ܚܕ ܡܕܪܫܬܐ ܚܪܬܐ ܟܐ ܣܢܕܐ ܚܕ ܐܘܪܚܐ. ܡܚܙܘܝܐ ܝܠܗ ܐܢ ܦܘܪܫܢ̈ܐ، ܡܚܙܘܝܐ ܝܠܗ ܐܢ ܡܢܕܝܢ̈ܐ ܕܝܠܗ ܡܚܘܝܕܐ ܒܝܢܬܐ ܟܬܒ̈ܐ ܘܡܠܫܢܢ̈ܐ ܕܝܢ. ܝܥܢܝ، ܕܘܙܘܬܐ، ܗܕܟܐ ܡܐܡܪ̈ܐ ܐܢܐ ܚܫܒܢ، ܝܥܢܝ، ܗܕܝܐ ܪܒܐ ܝܠܗ ܒܨܝܪܐ، ܗܠ ܒܘܬ ܗܕܟܐ ܡܠܘܐ̈ܐ، ܪܒܐ ܪܒܐ. ܡܚܫܘܚܐ ܝܘܢ ܒܪܥܝܢܝ ܡܟܝܟܐ ܕܥܪܚ ܠܕܐܢܐ ܡܐܡܪ̈ܐ ܕܝܠܗ ܟܬܝܒܐ ܓܘ ܡܓܠܬܐ، ܩܪܚ ܠܗ ܘܡܛܘܪܢ ܐܚܪܢܐ ܒܪܝܫܐ، ܟܬܒܚ ܐܚܪܢܐ ܡܐܡܪ̈ܐ، ܩܕ ܚܙܚ ܐܚܪܢܐ ܒܠܫܢܢ ܕܐܟܝ ܒܘܫ ܙܘܕܐ ܡܨܚ ܡܛܘܪܢܚ. ܘܗܠܒܬ ܗܘܝܐ ܝܠܗ ܒܘܚܢܐ ܐܘ نقد ܒܘܬ ܡܚܘܪܐ ܘܡܚܪܐ ܕܝܠܗ ܟܬܝܒܐ ܒܣܘܪܬ ܘܚܘܕܬܐ ܕܗܘܐ ܠܗ ܓܘ ܕܝܗ، ܚܘܕܬܐ ܕܡܠܘܐܐ ܕܗܘܐ ܠܗ ܓܘ ܕܦܠܛ ܠܗ ܡܢ ܪܒܐ ܩܠܒ̈ܐ. ܚܙܝܐ ܝܘܚ ܬܪܝ ܡܐܡܪ̈ܐ ܐܚܟܝ ܒܘܬ ܣܦܪܝܘܬܐ ܝܘܢܝܬܐ ܟܠܣܝܟܝܬܐ ܘܡܕܝܢܝܘܬܐ ܕܝܗ، ܐܝܟ ܚܕ ܡܢܗ ܝܗܘܐ ܒܘܬ ܐܠܟܣܢܕܪܘܣ، ܐܘ ܐܠܟܣܢܕܪ، ܘܚܕ ܝܗܘܐ ܒܘܬ ܗܘܡܣܐ ܕܐܘܕܣܐ. ܗܕܟܐ ܚܙܝܐ ܝܘܚ ܕܟܬܒܐ ܕܡܓܠܬܐ ܕܓܠܓܡܫ ܠܐ ܝܠܗ ܚܒܝܫܐ ܓܢܗ، ܠܐ ܝܠܗ ܕܒܝܪܐ ܓܘ ܚܕ ܩܠܒܐ ܡܪܕܘܬܢܝܐ ܐܬܘܪܝܐ ܐܚܟܝ، ܠܐ. ܦܠܛܐ ܝܠܗ، ܦܬܚܐ ܝܠܗ ܟܘ̈ܬܐ ܘܬܪ̈ܥܢܐ ܠܡܪܕܘܬܐ ܐܚܪܢܐ ܘܚܙܝܐ ܡܘܕܝ ܝܗܘܐ ܓܘܗ، ܘܡܡܛܘܝܐ ܝܠܗ ܩܐ ܩܪܘܝܐ ܕܩܪܐ ܒܠܫܢܐ ܐܬܘܪܝܐ. ܐܝܬܠܢ ܡܠܘܐܐ ܐܚܪܢܐ ܓܘܢܝܐ ܝܠܗ، ܝܠܗ ܡܛܝܐ ܠܡܢܝܢܐ ܕ11 ܡܐܡܪ̈ܐ، ܡܨܘܬܐ ܝܠܗ ܒܘܬ ܚܕܟܡܐ ܓܕܫ̈ܐ ܕܝܠܗ ܗܘܝܐ ܗܪ ܒܗܝ ܥܕܢܐ، ܓܕܫ̈ܐ ܓܘܢܝ̈ܐ ܕܝܗܘܐ ܒܘܬ ܕܗܝ ܥܕܢܐ. ܐܝܬܠܢ ܡܐܡܪܐ ܐܚܪܢܐ ܪܒܐ ܒܣܝܡܐ ܝܠܗ، ܝܠܗ ܒܘܬ ܐܝܬܝܩܘܢ، ܬܩܢܘܬ ܕܘܒܪܐ، ethics، أخلاق، ܐܝܟ ܡܚܒܬܐ، ܐܝܟ ܚܟܡܬܐ، ܐܝܟ ܐܘܪܚܐ ܕܫܩܠܝܗܒܐ ܒܝܢ ܐܢܫ̈ܐ، ܐܝܟ ܕܘܪܫܐ، ܦܝܠܣܘܦܘܬܐ، ܝܥܢܝ ܚܕܟܡܐ ܡܠܘܐ̈ܐ ܪܒܐ ܐܣܝܪܐ ܝܠܗ ܒܘܬ ܪܢܝܝܐ ܝܠܗ، ܓܘܢܝܐ ܝܠܗ، ܝܥܢܝ ܐܦ ܗܕܟܐ ܐܕܫܘ ܚܙܝܐ ܓܘ ܡܓܠܬܐ ܕܓܠܓܡܫ، ܘܐܦ ܚܙܝܐ ܝܘܚ ܒܘܬ ܦܪ̈ܨܘܦܐ ܬܒܝܠܝ̈ܐ، ܐܝܟ ܬܘܢܝܬܐ ܕܓܢܟܝܙ ܚܐܢ، ܐܝܟ ܦܪܥܘܢ ܕܡܨܪܝܢ ܘܗܕܟܐ. ܡܐ ܕܐܣܝܪܐ ܝܠܗ ܒܘܬ ܡܫܝܚܝܘܬܐ، ܒܕܘܙܘܬܐ ܪܒܐ ܒܨܘܪܐ ܡܢܕܝ ܚܙܐ ܠܝ ܓܘ ܕܐܝܐ ܡܓܠܬܐ. ܐܢܝ ܐܝܬܠܢ ܐܚܟܝ ܬܠܬܐ ܡܐܡܪ̈ܐ، ܘܐܢܐ ܬܠܬܐ ܡܐܡܪ̈ܐ ܠܐ ܝܠܗ ܒܘܬ ܗܝܡܢܘܬܐ ܡܫܝܚܝܬܐ، ܒܙܘܕܐ ܡܐ ܕܝܠܗ ܒܘܬ ܬܫܥܝܬܐ ܕܡܫܝܚܝܘܬܐ، ܕܝܠܗ ܐܣܝܪܬܐ ܐܒܢ ܗܠܒܬ. ܝܥܢܝ ܚܙܝܐ ܝܘܚ ܡܐܡܪܐ ܒܘܬ ܩܐ ܛܘܦܣܐ ܢܘܣܚܐ ܕܚܕܬܐ ܕܟܬܒܐ ܩܕܝܫܐ، ܡܫܟܘܚܐ ܐܝܟܐ ܝܠܗ ܡܘܫܟܚܐ ܒܕܐܢܝ ܙܒܢܐ ܟܬܝܒܐ ܒܠܫܢܢ، ܘܒܘܬ ܚܕ ܡܢܗ ܝܠܗ ܚܕ ܒܘܨܝܐ ܬܫܥܝܬܢܝܐ ܒܘܬ ܟܘܪܚܐ ܕܡܪܢ، ܘܕܐܟܝ ܝܠܗ ܘܕܐܟܝ ܠܐ ܝܠܗ. ܐܝܬܠܢ ܚܪܬܐ ܝܠܗ ܒܘܬ ܡܪܕܘܬܐ ܘܥܝܕ̈ܐ ܥܡܡܝ̈ܐ ܐܬܘܪ̈ܝܐ، ܝܥܢܝ ܒܘܬ ܕܐܢܐ ܥܝܕ̈ܐ ܕܐܝܬܠܢ، ܕܝܠܗ ܗܕܝܐ ܚܝܐ. ܚܙܝܐ ܝܘܚ ܐܪܒܥܐ ܡܐܡܪ̈ܐ ܒܘܬ ܡܐܟܘܠܝܬ̈ܐ ܘܡܒܫܠܝܬ̈ܐ، ܘܡܘܕܝ ܡܥܢܝܐ ܝܠܗ ܝܗܒܠܗ ܐܢܐ ܡܐܟܘܠܝܬ̈ܐ، ܒܘܬ ܥܕܬ̈ܐ ܐܝܟ ܟܠܘ ܣܘܠܩܐ، ܒܘܬ ܗܘܡܣܐ ܕܩܛܝܢܐ ܓܢܒܪܐ، ܡܐܟ ܕܝܬܘܢ ܚܙܝܐ ܝܠܗ ܨܘܪܬܐ ܕܐܘܐ ܫܘܠܐ ܕܝܠܗ ܥܒܝܕܐ ܠܗ ܪܒܝ ܘܝܠܝܡ ܕܢܝܐܝܠ، ܗܘܠܗ ܫܩܠܐ ܡܘܕܝ ܝܠܗ ܟܬܝܒܐ ܘܡܘܕܝ ܝܠܗ ܦܠܝܚܐ ܘܗܘܠܗ ܡܬܢܘܝܐ ܒܘܬ ܕܝܗ، ܘܬܡܐ ܚܙܝܐ ܝܘܚ ܚܕ ܬܚܡܢܬܐ ܗܠ ܗܕܝܐ ܗܘܠܗ ܦܝܫܐ ܟܣܠܢ، ܐܝܢܐ ܪܒܐ ܝܠܗ ܙܒܘܢ، ܪܒܐ ܡܫܡܠ ܕܐܘܐ ܡܢܕܝ، ܐܝ ܕܝܠܗ ܩܪܝܬܐ ܕܡܘܪܕܢܐ ܠܐܫܛܘܪ̈ܐ ܘܡܚܡܘܝܐ ܥܝܕ̈ܐ ܘܬܘܢܝܬ̈ܐ ܕܝܢ ܕܝܠܗ ܡܣܘܦܝܐ ܣܦܘܬܢܐܝܬ ܘܠܐ ܝܠܗ ܟܬܝܒܐ. ܡܢ ܕܗܝ ܥܕܢܐ ܚܙܝܐ ܝܘܚ ܐܝܬ ܓܗܐ ܗܕܟܐ ܪܓܫܬܐ ܓܘ ܒܢܝ̈ ܐܘܡܬܢ، ܒܥܝ ܟܬܒܝ ܘܡܚܡܝ ܠܗ ܐܢܐ ܥܝܕ̈ܐ، ܗܠ ܗܕܝܐ ܐܝܬܠܢ ܗܘܠܗ ܡܚܘܡܝܐ ܡܐܟ ܩܛܝܢܐ ܓܢܒܪܐ ܘܡܢܕܝܢ̈ܐ ܐܚܪ̈ܢܐ، ܐܝܢܐ ܥܠܬܐ ܕܦܫܡܬܐ ܪܒܐ ܒܨܘܪܐ ܝܠܗ، ܝܥܢܝ ܣܢܝܩܐ ܝܘܚ ܕܦܠܚܚ ܒܘܬ ܕܐܘܐ ܡܢܕܝ. ܚܙܝܐ ܝܘܚ ܡܢ 50 ܐܝܬܠܢ ܐܝܐ ܬܚܡܢܬܐ، ܐܝܐ ܩܪܝܬܐ، ܘܣܢܝܩܬܐ ܝܠܗ ܕܒܘܫ ܙܘܕܐ ܡܚܝܠܢܚ ܠܗ. ܚܕ ܡܢܕܝ ܐܚܪܢܐ، ܝܘܠܦܢܐ ܟܝܢܝܐ، ܝܥܢܝ ܒܘܬ ܝܘܠܦܢܐ ܕفيزياء ܘكيمياء ܘܝܘܠܦܢ ܚܝ̈ܐ، ܚܙܝܐ ܝܘܚ ܬܪܝ ܡܐܡܪ̈ܐ، ܗܘ ܡܢܕܝ ܨܦܝܝ ܝܠܗ، ܘܚܙܝܐ ܕܐܟܝ ܝܠܗ ܣܘܪܬ ܕܪܝܐ ܠܗ ܘܡܦܠܘܚܐ ܠܗ ܓܘ ܩܠܘܐ ܕܝܘܠܦܢܐ. ܐܝܟ مثلا ܗܘܠܗ ܗܡܙܘܡܐ ܒܘܬ ܛܠܘܠܐ، ܚܕ ܡܢܕܝ ܦܝܙܝܐܝܐ ܝܠܗ، ܗܡܙܘܡܐ ܝܠܗ ܒܘܬ ܙܗܪܝܪܐ ܠܐ ܕܝܗ، ܐܘ ܡܥܢܝܐ ܕܝܗ ܝܠܗ ܙܗܪܝܪܐ ܕX، ܘܡܚܙܘܝܐ ܕܐܟܝ ܦܐܫ ܡܘܦܠܚܐ ܐܣܝܘܬܢܐܝܬ، ܕܐܟܝ ܡܨܚ ܫܩܠܚ ܝܘܬܪܢܐ ܡܢܗ. ܝܥܢܝ ܐܢܐ ܬܪܝ ܡܐܡܪ̈ܐ ܒܡܨܚ ܚܙܚ ܡܦܠܚܬܐ ܕܟܬܒ̈ܐ ܕܝܢ، ܠܫܢܐ ܕܝܢ ܓܘ ܗܕܟܐ ܡܠܘܐܐ ܦܝܙܝܐܝܐ ܘܟܝܡܝܐܝܐ، ܩܕ ܡܨܚ ܥܒܕܚ ܝܥܢܝ ܕܪܫܝܬܐ ܒܘܬ ܕܝܗ. ܐܝܬܠܢ ܡܘܫܚܬܐ، 65 ܡܘܫܚܬܐ ܝܠܗ ܡܢܝܢܝܗܝ، ܘ31 ܡܢܗ ܐܚܟܝ ܝܠܗ ܕܓܢ ܐܠܚܣ. ܐܘܟܝ؟ ܒܘܬ ܐܘܡܬܐ ܝܠܗ، ܒܘܬ ܬܫܥܝܬܐ ܝܠܗ، ܒܘܬ ܚܘܒܐ ܝܠܗ، ܒܘܬ ܦܝܠܣܘܦܝܘܬܐ ܝܠܗ، ܚܙܝܐ ܝܘܚ ܩܠܘܐ ܪܒܐ ܡܫܚܠܦܐ، ܐܝܟ ܟܝܠܐ ܘܩܦܝܬܐ، ܐܝܟ ܫܪܝܐ، ܐܝܬܠܢ ܗܘܠܗ ܡܫܘܢܝܐ ܡܢ ܟܠܣܝܟܝܐ ܘܡܘܬܒܐ ܠܕܪܝܐ، ܡܐܟ ܫܠܡܐ ܠܢܝܢܘܐ ܕܝܘܚܢܢ ܩܫܝܫܘ ܘܪܒܐ ܐܚܪ̈ܢܐ. ܝܥܢܝ ܪܒܐ ܦܨܠܐ ܦܨܠܐ ܡܫܘܚܝܬ̈ܐ ܚܙܝܐ، ܠܐ ܝܠܗ ܐܣܝܪܐ ܐܚܟܝ ܒܚܕ ܡܠܘܐܐ، ܪܒܐ ܥܘܬܪܐ ܐܝܬ ܓܘܗ ܘܡܢܝܢܐ ܪܒܐ ܨܦܝܝ ܝܠܗ. ܐܝܬܠܢ ܡܘܫܚܬ̈ܐ ܩܐ ܝܠ̈ܐ ܙܥܘܪ̈ܐ، ܫܒܘܩ ܡܢ ܕܐܢܝ ܡܘܫܚܬ̈ܐ ܐܚܪ̈ܢܐ. ܐܢܝ ܡܛܝܐ ܝܠܗ 11 ܡܘܫܚܬ̈ܐ، ܬܪܝ ܐܕܫ̈ܐ ܝܠܗ، ܚܕ ܡܢܗ ܝܠܗ ܒܘܬ ܫܒܪ̈ܐ ܘܐܒܗ̈ܐ ܘܡܛܠܝܬ̈ܐ ܒܘܬ ܡܚܕܘܪܐ، ܐܢ ܐܚܪܢܐ ܝܠܗ ܒܘܬ ܕܘܪܫܐ ܕܗܘܐ ܒܝܠ ܚܝܘܬ̈ܐ، ܝܥܢܝ ܡܐܟ أسلوب ܕܟܠܝܠܐ ܘܕܡܢܐ ܘܗܕܟܐ ܩܐ ܝܠ̈ܐ ܙܥܘܪ̈ܐ، ܩܕ ܒܘܫ ܡܛܝܐ ܐܠܝܗܝ. ܝܥܢܝ ܐܝܐ ܚܕ ܡܢܕܝ ܪܒܐ ܡܪܝ ܝܘܬܪܢܐ ܝܠܗ ܒܕܘܙܘܬܐ. ܐܝܬܠܢ ܬܘܢܝ̈ܐ ܟܪ̈ܝܐ. ܬܘܢܝ̈ܐ ܟܪ̈ܝܐ، طبعا ܥܠܬܐ ܕܦܫܡܬܐ ܝܠܗ ܐܚܢܝ ܐܝܟ ܟܢܘܫܝܐ ܡܚܪܐ ܡܫܘܚܝܬ̈ܐ ܒܘܫ ܝܘܚ ܟܬܝܒܐ ܡܢ ܬܘܢܝ̈ܐ، ܣܢܝܩܬܐ ܝܠܗ ܕܒܘܫ ܡܙܝܕܚ ܠܗ ܐܘ ܬܘܢܝܬ̈ܐ. ܠܐܟܐ ܚܙܝܐ ܝܘܚ ܚܕ ܡܒܘܥܐ ܒܘܫ ܪܫܝܐ ܩܐܠܢ ܝܠܗ ܡܓܠܬܐ ܕܓܠܓܡܫ. ܗܘܠܗ ܡܚܙܘܝܐ ܠܢ 51 ܬܘܢܝ̈ܐ ܟܪ̈ܝܐ ܟܬܝܒܐ ܒܠܫܢܢ. 33 ܝܠܗ ܡܬܘܪܓܡܐ، ܝܥܢܝ ܗܘܚ ܥܘܬܪܢ ܠܗ ܣܦܪܘܬܐ ܡܬܘܪܓܡܐ، ܘܐܢ ܐܚܪܢܐ ܝܠܗ ܟܬܝܒܐ ܒܝܕ ܐܬܘܪ̈ܝܐ ܨܦܝܐ ܝܥܢܝ. ܚܙܝܐ ܝܘܚ ܝܠܗ ܡܒܘܥܐ ܪܫܝܐ ܩܐܠܢ، ܘܚܙܝܐ ܝܘܚ ܬܚܡܢܬܐ ܕܐܬܘܪ̈ܝܐ ܒܗܘ ܙܒܢܐ ܕܐܟܝ ܝܠܗ ܓܘ ܬܘܢܝ̈ܐ. ܐܝܬܠܢ ܩܝܡܢܝܘܬܐ، واقعية، ܡܚܙܘܝܐ ܠܢ واقعية، ܡܚܙܘܝܐ ܠܢ رمزية، ܘܡܚܙܘܝܐ ܠܢ ܡܚܕܘܪܐ ܐܬܘܪܝܐ ܨܦܝܐ ܕܐܟܝ ܕܝܠܗ، ܝܥܢܝ ܒܫܡܐ ܕܬܘܢܝܬܐ ܓܘ ܡܚܕܘܪܐ ܕܐܬܘܪ̈ܝܐ ܒܝܢ ܐܬܘܪ̈ܝܐ. ܘܝܥܢܝ ܚܕ ܡܢܕܝ ܪܒܐ ܡܘܬܪܢܐ ܝܠܗ ܘܡܨܚ ܫܩܠܚ ܡܢ ܕܐܢܐ ܘܥܒܕܚ ܠܗ ܦܪܣܚ ܠܗ ܚܕܐ ܓܗܐ ܐܚܪܬܐ. ܘܡܕܟܘܪܐ ܝܠܗ ܒܘܬ ܦܪ̈ܨܘܦܐ، ܐܝܟ 19 ܡܐܡܪ̈ܐ ܐܝܬܠܢ ܒܘܬ ܦܪ̈ܨܘܦܐ، ܝܥܢܝ ܐܢ ܕܝܠܗ ܡܗܘܝܪ̈ܐ ܘܡܥܘܬܪܢܐ ܩܐ ܐܘܡܬܢ، ܡܢ ܓܒܐ ܣܦܪܝܐ، ܡܢ ܓܒܐ ܠܫܢܝܐ، ܡܢ ܓܒܐ ܝܘܠܦܢܝܐ، ܡܢ ܓܒܐ ܐܢܫܝܐ. ܩܐ ܛܘܦܣܐ ܝܠܗ ܕܪܒܝ ܝܘܣܦ ܩܠܝܬܐ ܕܝܠܗ ܨܘܪܬܐ ܕܝܬܘܢ ܚܙܝܐ ܠܗ، ܘܪܒܐ ܐܚܪ̈ܢܐ ܗܘܠܗ ܟܬܝܒܐ ܒܘܬ ܫܪܒܐ ܕܚܝܘܬܝܗܝ ܩܕ ܝܕܥܚ ܠܗ ܝܥܢܝ، ܘܠܐ ܬܠܩܝ. ܐܝܬܠܢ ܒܘܬ سياسة ܘܟܢܘܫܝܐ ܐܬܘܪܝܐ. ܐܝܟܢܝܘܬܐ ܕܐܘܡܬܐ ܐܬܘܪܝܬܐ، 50 ܡܐܡܪ̈ܐ ܐܝܬܠܢ ܟܬܝܒܐ ܒܘܬ ܐܬܘܪܝܘܬܐ ܘܒܘܬ سياسة ܘܓܕܫ̈ܐ ܕܝܠܗ ܗܘܝܐ ܒܘܬ ܕܝܗܝ ܒܘܬ ܕܗܘ ܙܒܢܐ. ܘܗܘܠܢ ܦܫܘܩܐ ܩܛܪ̈ܐ ܘܡܢܕܝ ܘܐܘܩܢܐ ܕܬܚܘܝܪܐ ܓܘܗ ܘܡܓܪܘܒܐ ܫܪܝ ܠܗ ܟܬܒ̈ܐ. ܘܐܦ ܡܕܟܘܪܐ ܝܠܗ ܐܢ ܓܕܫ̈ܐ ܛܒ̈ܐ ܕܝܠܗ ܗܘܝܐ ܒܙܒܢܝܗܝ ܩܕ ܡܓܪܒܝ ܫܩܠܝ ܝܘܬܪܢܐ ܡܢܝܗܝ. ܝܥܢܝ 50 ܡܐܡܪ̈ܐ ܚܙܝܐ ܝܢܐ ܚܕ ܡܢܝܢܐ ܪܒܐ ܪܒܐ ܨܦܝܝ ܒܘܬ ܗܕܟܐ ܡܠܘܐܐ، ܘܟܬܝܒܐ ܒܠܫܢܐ ܕܓܢܢ، ܝܥܢܝ ܡܨܚ ܫܩܠܚ ܡܢܗ ܬܚܡܢܬܐ ܕܐܟܝ ܡܬܚܡܢܝ ܗܘܘ ܣܝܣܐܝܬ ܘܟܢܘܫܝܐܝܬ ܐܬܘܪ̈ܝܐ ܒܕܗܘ ܙܒܢܐ. ܐܝܬܠܢ ܚܕ ܡܒܘܥܐ ܐܚܪܢܐ ܪܫܝܐ ܝܠܗ ܒܘܬ ܡܕܪܫܝܬܐ ܘܝܠܘܦ̈ܐ ܕܐܬܘܪ̈ܝܐ، 16 ܡܐܡܪ̈ܐ. ܡܕܪܫܝܬܐ ܕܝܠܗ ܓܘ ܐܬܪܐ ܘܕܝܠܗ ܠܒܕܪ ܡܢ ܐܬܪܐ. ܗܠܒܬ ܐܬܪܐ ܡܥܢܝܐ ܝܠܗ ܐܬܪܐ ܕܐܫܘܪ، ܝܥܢܝ ܐܝܟܐ ܕܝܠܗ ܐܪܥܬܐ ܕܝܢ. 16 ܡܐܡܪ̈ܐ ܡܕܟܘܪܐ ܝܠܗ ܒܘܬ ܡܢܝܢܐ ܕܡܕܪܫܝܬܐ، ܡܢܝܢܐ ܕܝܠܘܦ̈ܐ، ܡܘܕܝ ܝܠܗ ܦܝܫܐ ܡܘܩܪܝܐ، ܕܐܟܝ ܝܠܗ ܡܨܝܬܐ ܕܝܗܝ، ܡܘܕܝ ܝܠܗ ܣܢܝܩܐ، ܡܘ ܠܐ ܝܠܗ ܣܢܝܩܐ. ܝܥܢܝ ܠܐܟܐ ܚܕ ܡܒܘܥܐ ܪܫܝܐ ܝܠܗ ܩܕ ܕܪܫ، ܒܥܐ ܕܪܫ ܒܘܬ ܡܕܪܫܝܬܐ ܕܝܢ ܒܗܘ ܙܒܢܐ. ܒܘܩܪܐ ܠܐܟܐ ܝܠܗ ܩܕ ܠܐ ܡܪܝܚܚ ܠܗ، ܡܘ، ܝܥܢܝ ܪܫ ܕܗܝ ܟܠ ܐܚܢܝ ܡܐ ܡܨܚ ܩܢܚ ܡܢ ܡܓܠܬܐ ܕܓܠܓܡܫ ܗܕܝܐ، ܝܥܢܝ ܐܝܟ ܗܕܝܐ. ܒܪܥܝܢܝ ܡܟܝܟܐ ܚܫܒܐ ܝܘܢ ܐܢܐ ܡܒܘܥܐ ܪܫܝܐ ܕܚܝܘܠܐ ܝܠܗ ܡܨܚ ܪܒܐ ܝܘܬܪܢܐ ܫܩܠܚ ܡܢܗ ܒܐܘܪܚܐ ܚܕܬܐ ܕܪܝܬܐ ܠܚܝܡܬܐ. ܐܝܟ ܪܒܐ ܡܢ ܕܐܢܐ ܡܠܘܐ̈ܐ ܕܝܠܗ ܕܪܝܫܐ ܠܐܟܐ ܡܨܚ ܥܒܕܚ ܠܗ podcast ܘܕܪܫܚ ܒܘܬ ܕܝܗ ܩܕ ܐܢܫ̈ܐ ܫܡܥܝ ܠܗ. Podcast ܝܠܗ ܚܕ ܡܢ ܐܘܪ̈ܚܬܐ ܕܝܘܕܥܐ ܪܒܐ ܗܕܝܐ ܡܛܝܐ ܘܦܪܝܣܐ ܓܘ ܐܢܫ̈ܐ. ܡܨܚ ܥܒܕܚ ܕܪܫܝܬܐ ܟܢܘܫܝܝ̈ܐ، دراسات اجتماعية، ܒܘܬ ܕܐܢܐ ܡܡܪ̈ܐ ܣܝܣܝ̈ܐ ܘܟܢܘܫܝܝ̈ܐ ܕܝܠܗ ܟܬܝܒܐ. ܡܨܚ ܥܒܕܚ ܕܪ̈ܫܝܬܐ ܐܟܕܝܡܝܝ̈ܐ ܘܠܫܢܝ̈ܐ، ܣܒܒ ܗܘ ܟܬܝܒܐ ܪܒܐ ܒܘܬ ܠܫܢܐ ܕܪܝܐ ܘܕܐܟܝ ܝܠܗ ܘܕܐܟܝ ܠܐ ܝܠܗ. ܘܡܨܚ ܐܦ نقد ܒܘܚܢܐ ܥܒܕܚ، ܝܥܢܝ ܒܘܚܢܐ ܒܘܬ ܡܫܘܚܝܬ̈ܐ ܘܬܘܢܝ̈ܐ ܕܝܠܗ ܟܬܝܒܐ. ܘܗܪ ܒܗܝ ܥܕܢܐ ܐܚܢܝ ܐܝܬܠܢ ܬܘܢܝ̈ܐ ܟܪܝܐ ܗܘܠܗ ܡܘܩܪܒܐ ܬܡܐ ܩܐ ܝܠ̈ܐ ܙܥܘܪ̈ܐ ܘܐܦ ܩܐ ܓܘܪ̈ܐ. ܡܨܚ ܡܦܠܚܚ ܠܗ ܘܥܒܕܚ ܠܗ ܒܝܕܝܘܝܐ، ܘܡܨܚ ܥܒܕܚ ܠܗ animation، ܘܐܢܐ ܒܐܢܐ ܐܘܪ̈ܚܬܐ ܝܥܢܝ ܡܛܝ ܩܐ ܐܬܘܪ̈ܝܐ ܕܠܐ ܝܕܥܝ ܩܪܝ، ܒܡܛܝ ܠܗ ܒܐܘܪܚܐ ܕvideo، ܒܡܛܝ ܠܗ ܒܐܘܪܚܐ ܕanimation. ܦܐ ܐܢܐ ܝܠܗ ܚܕܟܡܐ ܡܚܫܚܝܬ̈ܐ ܙܥܘܪ̈ܐ ܕܝܝ، ܘܗܠܒܬ ܟܠ ܚܕ ܡܢܘܟܘܢ ܗܕܝܐ ܒܗܘܐ ܠܗ ܓܘ ܒܠܗ ܚܕ ܡܚܫܚܬܐ ܐܚܪܬܐ، ܕܡܨܚ ܩܢܚ ܡܢܗ ܘܡܦܠܚܚ ܠܗ ܐܝܐ ܡܓܠܬܐ ܩܐ ܝܘܬܪܢܐ ܕܐܘܡܬܢ ܗܕܝܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܪܒܝ ܝܘܣܦ ܠܕܐܗܐ ܡܢܗܪܬܐ ܕܡܘܕܟܪܐ ܠܘܟ ܒܘܬ ܡܓܠܬܐ ܕܓܠܓܡܫ ܘܡܠܘܐܐ ܕܟܐ ܚܒܫܐ. ܒܚܫܒܢ ܐܝܐ ܝܬܝܒܬܐ ܒܘܫ ܗܘܐ ܠܢ ܕܒܝܩܐ وملتزمين بالتوقيت، ܠܐ ܩܡ ܗܘܐ ܠܢ ܫܘ ܟܬܪܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܕܝܐ ܒܫܡܥܚ ܐܢ ܐܝܬ ܒܘܩܪ̈ܐ ܝܢ ܡܚܫܚܝܬ̈ܐ ܝܢ ܪ̈ܥܝܢܐ، ܒܫܡܥܚ ܡܢܘܟܘܢ. ܟܬܒܚ ܫܡܢ̈ܐ ܝܢ ܠܐ ܝܠܗ ܦܩܕ ܪܒܝ. ܐܚܢܝ طبعا ܡܩܕܡ ܥܕܢܐ ܝܘܡܐ ܕܝܘܚ ܐܘܐ ܚܘܪܙܐ ܕܝܢ ܡܘܬܒ ܠܗ، ܘܚ ܡܘܬܒ ܓܘ ܚܝܠܢ ܬܕ ܗܘܝ توصيات ܩܐ ܕܐܘܐ ܠܘܡܕܐ. ܐܝܢܐ ܚܪܬܐ ܚܙܐ ܠܢ ܐܢܐ توصيات ܐܚܢܝ ܩܐ ܕܐܢܝ ܡܪܡܢܐ، ܣܒܒ ܐܚܢܝ ܐܝܟ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܝܠܗ ܚܕ ܫܘܬܐܣܐ ܡܫܘܠܛܢܐ ܒܝܬܐ مستقل، ܠܝܬܠܢ ܣܢܕܬܐ ܡܢ ܐܘܦ ܚܕ ܓܒܐ، ܠܐ ܫܘܠܛܢܝܐ، ܠܐ ܚܕ ܡܕܒܪܢܘܬܐ، ܠܐ ܚܕ ܡܢܕܝ. ܦܐ ܪܒܐ ܗܪܢ ܒܓܢܢ، ܝܥܢܝ ܐܢܐ توصيات، ܐܢܐ مطالب ܩܐ ܕܐܢܝ ܡܪܡܚ ܠܗ. ܦܐ ܩܡ ܫܩܠܚ ܠܗ، ܡܦܠܛܚ ܠܗ ܡܢ ܓܘ ܚܘܪܙܐ ܕܝܢ. ܐܝܢܐ ܐܝܟ ܐܢܐ ܬܪܝ ܝܘܡܢ̈ܐ ܕܝܘܚ ܒܚܙܝܐ ܡܢ ܪܒܐ ܪܒܝܢ̈ܐ ܘܪܒܝܬ̈ܐ ܒܛܠܒܐ ܝܠܗ، ܡܪܐ ܥܒܘܕܘ ܠܗ، ܗܪ ܡܢ ܗܘܝ ܒܥܝ ܝܘܩܪܐ ܕܡܙܝܕܝ ܠܗ ܒܪܝܫܢ ܚܕ ܓܗܐ ܚܪܬܐ ܪܫ ܪܘܫܢܐ ܕܩܢܛܪܘܢ. ܩܒܠܚ ܠܗ، ܒܟܠ ܐܝܩܪܐ ܒܩܒܠܚ ܠܗ. ܦܐ ܐܢ ܗܘܐ ܡܚܫܚܝܬ̈ܐ، ܐܢ ܗܘܐ ܚܕܟܡܐ ܡܢܕܝܢ̈ܐ ܩܕ ܐܚܢܝ ܦܠܚܚ ܐܠܝܗܝ ܒܕܥܬܝܕ، ܐܚܢܢ ܚܕܝܪ̈ܐ ܝܘܚ ܘܒܟܠ ܐܝܩܪܐ ܒܩܒܠܚ ܠܗ. ܫܒܘܩ ܡܢ ܕܐܗܐ ܐܚܢܝ ܗܪ ܒܝܢܢ ܒܝܠ ܓܢܢ ܐܝܡܢ ܕܝܘܚ ܫܩܝܠܐ ܡܫܬܐܠܢܘܬܐ ܡܘܬܒܐ ܚܕ ܚܘܪܙܐ ܩܐ ܓܢܢ ܕܦܠܚܚ ܐܠܗ ܕܝܗ. ܦܐ ܐܢ ܗܘܐ ܠܗ ܡܚܫܚܝܬ̈ܐ ܐܝܟ توصيات ܩܐܠܢ ܝܢ ܩܕ ܡܪܡܝ ܠܗ ܩܐ ܓܒܢ̈ܐ ܐܚܪ̈ܢܐ ܡܐ ܛܒܐ ܘܡܐ ܫܦܝܪ. ܐܚܢܢ ܒܟܠ ܐܝܩܪܐ ܒܩܒܠܚ ܠܗ ܘܡܨܚ ܦܠܚܚ ܐܠܗ. ܦܐ ܓܕ ܐܢܐ ܡܬܚܐ ܕܐܢܐ دقيقة ܐܢ ܗܘܐ ܠܗ ܚܕ ܡܢܕܝ ܕܡܚܫܚ ܩܕ ܝܘܩܪܢ ܡܙܝܕ ܠܗ، ܩܒܠܚ ܠܗ ܒܟܠ ܐܝܩܪܐ. ܪܒܐ ܨܦܝܝ. ܒܣܝܡܐ ܪܒܐ. Okay. ܦܩܕ ܪܒܝ. ܒܘܩܪܝ ܝܠܗ ܩܐ ܪܒܝ ܝܘܣܦ. ܗܠܒܬ ܐܢܐ ܐܝܬ ܠܝ ܡܢܝܢܐ ܕܓܠܓܡܫ ܫܩܠ ܠܝ ܡܢ ܪܒܝ ܕܘܝܕ ܡܠܟ. ܒܘܩܪܝ ܝܠܗ، ܠܐ ܝܕܥܢ، ܗܡܙܡ ܠܘܟ ܒܘܬ ܐܣܝܪܘܬܐ ܕܡܥܪܒܝ̈ܐ ܘܡܕܢܚܝ̈ܐ ܒܐܗܐ ܡܓܠܬܐ، ܐܗܐ ܣܦܙܘܢ. ܐܢܐ ܫܦܝܠܝ ܣܦܝܩܐ ܒܐܗܐ ܡܓܠܬܐ، ܒܣ ܝܕܥܢ ܟܬܒܝ ܗܘܐ ܒܘܬ ܢܥܘܡ ܦܐܝܩ ܐܝܟ ܛܘܦܣܐ، ܝܕܥܢ ܐܝܬ ܗܘܐ ܝܘܚܢܢ ܩܫܝܫܘ ܡܘܕܟܪܘܟ. ܕܐܟܝ ܝܗܒܬ ܠܢ ܚܕܟܡܐ ܒܗܪܐ ܡܢ ܐܢܝ ܦܪ̈ܨܘܦܐ ܟܬܒܝ ܗܘܐ ܡܢ ܣܘܪܝܐ، ܡܢ ܛܘܪ ܥܒܕܝܢ، ܡܢܝ ܟܬܒܝ ܗܘܐ ܬܡܐ ܒܡܓܠܬܐ ܕܓܠܓܡܫ؟ ܒܘܩܪܘܟ ܪܒܐ ܛܝܡܢܐ ܪܒܝ. ܕܘܙܘܬܐ ܡܢ ܐܝܟܐ ܝܗܘܐ ܟܬܒܐ، ܡܢ ܪܒܐ ܕܘܟܢ̈ܐ ܐܬܝܐ ܝܠܗ ܘܟܬܝܒܐ ܝܠܗ ܘܫܩܝܠܐ ܝܠܗ ܡܢ ܡܓܠܬܐ. ܘܚܕܟܡܐ ܥܕܢܬ̈ܐ ܚܙܝܐ ܝܘܚ ܟܬܒ̈ܐ ܪܒܐ ܥܬܝܩ̈ܐ، ܝܥܢܝ ܡܘܢܝܚ̈ܐ، ܘܐܢܝ ܫܩܝܠܐ ܝܠܗ ܡܢ ܟܬܝܒ̈ܬܝܗܝ ܘܡܘܬܒܐ ܠܗ. ܐܣܘܪܐ ܕܝܠܗ ܗܘܝܐ ܒܝܠ ܡܕܢܚܝ̈ܐ ܘܡܥܪܒܝ̈ܐ ܗܐ ܐܝܬ ܟܬܒܐ ܝܠܗ، ܘܚܙܝܐ ܝܘܢ، ܝܥܢܝ ܡܢܕܝ ܕܡܘܬܒ ܠܝ ܒܠܝ ܝܠܗ ܡܐܟ ܩܐ ܛܘܦܣܐ ܡܫܢܝܬܐ، ܐܢܐ ܗܠܒܬ ܠܐ ܒܣܡܢܝ ܐܡܪܢ ܡܬܪܓܡܬܐ ܡܢ ܡܕܢܚܝܐ ܠܡܥܪܒܝܐ، ܐܝܢܐ ܡܫܢܝܬܐ. ܡܐܟ ܗܪ ܐܝܐ ܡܫܘܚܬܐ ܕܫܠܡܐ ܠܢܝܢܘܐ، ܦܝܫܐ ܝܠܗ ܡܫܘܢܝܬܐ، ܝܥܢܝ ܟܬܝܒܬܐ ܝܠܗ ܒܟܠܣܝܟܝܐ ܡܥܪܒܝܐ، ܠܐ ܡܕܢܚܝܐ. ܦܝܫܐ ܡܫܘܢܝܬܐ ܠܕܪܝܐ. ܫܠܡܐ ܠܘܟܘܢ. ܒܣܝܡܐ ܪܒܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܩܐ ܕܐܗܐ ܠܘܡܕܐ ܛܝܡܢܐ. ܐܢܐ ܠܐ ܝܠܗ ܒܘܩܪܐ، ܝܠܗ ܚܕ ܡܚܫܚܬܐ ܩܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܡܨܝ ܦܠܚܝ ܠܗ ܕܝܗ ܨܦܝܝ ܝܠܗ. ܩܕ ܝܕܥܚ ܐܢܝ ܦܪܣ ܚܙܘܐ ܘܦܪܣ ܩܠܐ ܕܐܫܘܪ ܕܙܘܥܐ ܝܠܗ ܕܒܝܪܐ، ܐܡܪܝ ܩܛܪܐ ܕܝܗ ܝܗܘܐ ܙܘܙܐ. ܣܦܪܙܒܢܐ ܕܒܗܪܐ ܗܪ ܗܕܟ، ܚܫܒܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܐܘܐ، ܐܝܐ ܩܛܪܐ ܠܝܬ ܟܣܠܗ ܕܝܗ. ܦܛܠܒܐ ܝܘܚ ܕܦܠܚܝ ܠܚܕ ܦܪܣ ܩܠܐ ܕܗܘܐ ܠܢ ܓܘ ܢܘܗܕܪܐ، على الأقل ܐܝܡܢ ܕܝܘܚ ܫܒܪܢ ܡܬܘܠܐ ܓܘ ܕܢܒܠ ܕܠܐ ܡܫܡܥܚ ܐܢܝ ܠܟܘܪܕܝ ܝܢ ܥܪܒܝ ܝܠܗ ܝܢ ܐܢܓܠܝܙܝ ܝܠܗ. ܝܥܢܝ على الأقل ܚܕ ܪܕܝܘ، ܦܪܣ ܩܠܐ ܒܠܫܢܐ ܕܓܢܢ ܗܘܐ ܠܢ ܓܘ ܡܕܝܢܬܐ ܕܢܘܗܕܪܐ، ܘܕܒܘܫ ܡܨܚ ܦܠܚ ܠܗ ܕܝܗ ܚܫܒܢ ܝܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܦܒܛܠܒܐ ܝܘܢ ܦܠܚܝ ܠܗܘ ܡܢܕܝ ܕܐܝܐ ܡܬܚܐ ܕܐܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܬܠܢ ܦܪܣ ܩܠܐ ܕܐܫܘܪ ܓܘ ܠܐ ܡܛܠܚ، ܠܐ ܡܛܠܚ. ܙܒܘܢ ܝܠܗ. ܐܝܢܐ ܐܢܐ ܐܝܟ، ܝܥܢܝ ܡܚܫܚܬܝ ܗܝ ܩܡܘ ܠܐ ܐܝܐ ܦܪܣܩܠܐ ܡܛܘܪܢܚ ܠܗ، ܝܥܢܝ ܕܘܙܘܬܐ ܟܐ ܦܪܣܐ ܟܠܗ ܙܡܪ̈ܝܬܐ. ܝܥܢܝ ܠܝܬ ܐܘܦ ܚܘܪܙܐ ܠܝܬ ܠܗ ܛܒ̈ܐ ܓܘܗ. ܥܠܬܐ ܕܦܫܡܬܐ ܝܠܗ ܒܝܢܐ. ܗܐ، ܡܨܚ ܗܪ ܐܝ ܦܪܣܩܠܐ ܡܚܠܢܚ ܠܗ ܦܪܣܬܐ ܕܝܗ، ܡܛܝܐ ܒܘܫ ܚܝܠܢܬܐ ܠܐܟܐ، ܘܡܙܝܕܚ ܚܘܪܙܐ ܘܛܒ̈ܐ، ܚܘܪܙܐ ܪܒܐ ܡܨܚ ܡܩܪܒܚ ܒܐܘܪܚܐ ܕܐܗܐ ܦܪܣܩܠܐ. ܦܘܕܟܣܬ، ܐܦ، ܝܥܢܝ، ܗܕܝܐ ܒܐܘ ܙܒܢܐ ܪܒܐ ܝܠܗ ܐܢܫ̈ܐ ܗܘܠܗ ܓܢܝܐ ܩܕ ܫܡܥܝ ܦܘܕܟܣܬ. ܦܘܕܟܣܬ ܪܒܐ ܝܠܗ ܦܪܝܣܐ، ܝܥܢܝ، ܩܡܘ ܠܐ ܦܠܚܚ ܠܕܐܘܐ ܡܢܕܝ؟ ܐܝܟ ܕܐܡܝܪܗ ܦܪܣܩܠܐ، ܣܗܡܐ ܙܘܕܐ ܐܢ ܬܗܘܝ ܓܘ ܐܬܢܒܠ ܒܘܫ ܫܡܥܝ ܠܗ، ܣܒܒ ܐܢܐ ܐܘܪܚܝ 2 ܣܥܬ̈ܐ ܙܠܬܐ، 2 ܣܥܬ̈ܐ ܐܬܝܬܐ ܝܘܢ ܫܡܥ ܠܦܪܣܩܠܐ ܕܐܫܘܪ. ܦܩܕ ܪܒܝ ܐܟܕ. ܠܐ، ܐܚܪܝܐ ܝܠܗ. ܫܠܡܐ ܠܘܟܘܢ ܚܕܐ ܓܗܐ ܐܚܪܬܐ، ܗܘ ܒܣܝܡܐ ܡܝܩܪܐ ܝܘܣܦ ܠܡܐ ܕܡܘܩܪܒ ܠܗ، ܘܣܘܦܣ ܣܝܕܐ ܘܠܝܕ، ܒܒܬ ܓܪܓ گرنگ بوو بەڕاستی، و زیاتر پێویستی بە قسەکردنە. ئەز دوو مەقتەعی گرنگ لە مەوزوعی جەرجیس فەتحەڵا بێژم. جەرجیس فەتحەڵا منداڵ بوو لە موسڵ. دەیگوت، ڕۆژەک یەکێک لە دەرکای مەدا، بابێ من دەرچوو، پیاوەک هات لەگەلی قسەی دەکرد بە زمانەک، ئەز گوێ لە زمانەکەم دەگرت، نەمدەزانی چ زمانەکە. هەتا خەڵاس بوو کە تەودیعی کرد، پرسیم، بابا، ئەوە چ زمانە ئەتوو قسەت کرد لەگەل ئەو پیاوە؟ گوتی، کوڕێ من، ئەوە زمانی مەیە. بەس ئەمە لەبەرئەوەی، یەعنی، بە زمانی خۆمان قسەی دەکرد لەگەل ئەو پیاوە. دەرچوو ئەو پیاوە جەماعەتی هێزی لێڤی بوو، ئاشوورییەکان لەوێ. فە کە دیتی قسەی، فە تەسەور کەن اضطهاد لە چ دەرەجەیەک گەیشتبوو لە ماڵێ خۆی، چونکە ئەو موەزەف بوو بابێ وی، موەزەف بوو لە موسڵ. تەسەور کەن لە ماڵێ دایک و باوک هەردووکی زمانی مەی بەجێ هێشتبوو، بە زمانی عەرەبی قسەیان دەکرد لەبەر ترسی وەزعی موسڵ و موسڵاویەکان. ئەوە خاڵێک. خاڵی دووەم، کتابی مهد البشرية کە تەرجەمەی کردیە، کە ئیشی کردیە لەسەری، حەقیقەتەن جورئەتەک بوو. چونکە لە حەفتاییەکان زۆر بە کەمی، لە بیدایەتی حەفتاییەکان زۆر بە کەمی کەلیمەی ئاشووری و ئاثووری باس دەکرا. ئەو بە تەرجەمەیەکی، نووسینێکی گەلەک جوان ئەو کتابەی دەرکرد و طبعەکەش وەبزانم تەئاخی طبعی کرد و مؤسسەی تەئاخی. خاڵی سێیەم کە زۆر زۆر دەوری هەبووە، تاریخی عێراق لە بیدایەتەوە تەقریبەن هەتا حەفتاییەکان، بەس ڕاوەستانێک لەسەر وەزعی ئاشوورییەکان و حادیسەی سمێل 33 بە نموونەیەکی زۆر زۆر ڕەش لەسەر واقعی تاریخی عێراق باسی کردیە. هەر مجرد ویستم ئیزافەک بکەین و سوپاس بۆ جەنابت و بۆ ئەو باسەی کردت. ܡܒܝܘܢܐ ܘܚܪܝܐ ܐܢܐ ܝܘܢ ܘܚܬܡ ܗܡܣܟܠܐ. ܗܐ، ܠܐ ܝܠܗ ܚܕ ܡܢܕܝ. ܕܣܦܝܩ ܕܣܬܚܘܫܝ ܠܗܪ ܕܘ ܘܟܘܠܪܬ ܟܡ. ܣܝܕܐ ܘܠܝܕ ܠ1972، ܬܐܚܝ صفحة ܕܪܚܣ، الصفحة الآشورية الآثورية. ܡܒܪܐ ܓܪܓܝܣ فتح الله ܪܘܠܟܐ ܓܠܟ ܒܪܙ ܗܒܘ ܒܘ ܕܪܚܣܢܐ ܒ صفحة. ܢܙܟܬ ܘܟܢܕ ܓܠ ܡܢܝܢܐ. طبعا ܣܝܕܘ، ܠ70، تقريبا 70 حتى 71، ܐܘ سرنویسەر ܒܘ. ܒܣ ܠ72، تقريبا ܐܘ ܒܫܟܠ علاقات ܬܘܝ ܢܚܘܫ ܒܘܢ ܓܠ جماعتي، ܒܣ علاقات ܓܠ ملا مصطفى ܘܐܘ جماعتي ܗܒܘ. ܓܒܪ ܗܢܕܝ ܒܬܢܝ ܐܘ ܦܝܘܢܕܝ ܓܠ ܗܒܘ ܪܣܬܝ، ܐܘ ܩܘܕ ܒܝܫܢ ܐܘ مقالة ܘܛܢܐ ܒܠܘ ܟܪܢ، ܒܣ ܓܠ ܓܪܢܓܝ ܒܝܫܡ ܟܘܐ، ܒܫܟܠ ܕܝܘܪܚܣܬܢܟ ܡܐ ܒܝܢܗ ܬܐܚܝ ܗܒܘ ܕܘ فترة ܕ 72 ܒܬܝܒܬ. ܟܘ ܓܠܟ ܬܐܬܘ ܟܘ ܠܒܢܢ ܬܐܬܢ، ܘܓܒܪ ܘܝ ܦܝܘܢܕܝܬ ܓܠ ܐܘ بحث ܓܝ ܟܪܝ، ܐܕܝܒܐ، ܐܘ ܩܘܕܐ ܒܚܘܝܢܝܬܢ. ܓܒܪ ܗܢܕܝ ܓܝ ܪܘܠ ܗܒܘ، ܘܟ ܦܫܬܘܢ. ܒܣ ܐܘ ܘܚܬܝ ܕܐ سرنویسەر ܢܒܘ، ܒܣ ܪܘܠ ܗܒܘ ܒܠܐ. ܘمقالة ܓܝ ܒܠܘ ܟܪܢ، ܒܣ مقالة ܬܘ ܟܝܡ ܒܘܢ، ܕܘ فترة ܕܐ ܬܐܚܝ ܕܐ 72. ܟܬܐ ܠܒܢܢ، ܦܝܘܢܕܝ ܒܠܐ. ܡܪܐ ܒܘܩܪܚ، ܡܐܝܟ ܘܠܐ ܡܢܚ ܡܪܐ ܒܘܩܪܚ. ܒܪܝܙ ܘܠܝܕ، ܕܣܦܝܟܝ ܕܣܚܘܫܝ ܠܬܬܟܡ. ܡܢ ܪܚܢܐ ܟܘ ܗܝ ܘܦܣܝܘܪܐ ܟܘ ܗܝ. ܐܙ ܕܝ ܕܣܦܝܟܐ ܡܫܪܚܢܐ، ܟܘܬܐ ܓܘܬܝ، ܗܝܒܝ ܕܟܡ ܗܝܡ ܦܬܪ ܙܡܘܢܐ ܟܘܪܕܝ ܒܙܢܢ. ܘܟܝ ܬܘܕܒܝܢܝ ܐܡ ܐܘܚ ܠܒܠ ܒܝܪܐ ܟܘܪܕܝ ܬܝܬ ܓܗܝܢ، ܘܒܠܟܐ ܒܪܘ ܦܬܪ ܐܡ ܕܐܘܚ ܒܝܢܓܝ. ܠܝܬ مجتمع ܟܘܪܕܝ ܕܐ ܗܢ ܬܙܪܘܚܘܢܐ ܟܢ ܟܘ ܦܬܪ ܣܚܟܢܐ ܡܝܓܘܝܐ ܐܫܘܪܝ ܝܢ ܙܡܢܐ ܐܫܘܪܝ ܝܢ ܚܘܬ ܢܘܦ، ܘܟܝ ܒܝܓܢ ܩܘܛܒܚܢܐ ܕܐ ܓܝ ܗܢܬ، ܘܟܝ ܒܝܓܢ اهتمام ܒܝܓܢ ܒܝܢܝܢܐ. ܠܐ ܐܘܐ ܒܝܓܐ ܟܕܦܡܢ، ܪܚܢܐ ܟܘ بسيط ܗܝܒܝ ܕܟܡ ܕܠ ܚܘܫܝ ܘܝܪ ܒܓܪܝ. ܝܕܝ ܡܐ ܦܣܝܪܐ ܟܘ ܗܝ ܕܓܘܬܝ ܟܘ، ܓܪܓܝܣ ܦܬܚ ܐܠܗ، ܕܝܬ ܟܘ ܢܫܬܢ قضية ܐܫܘܪܝ ܐܢ مطالب ܕܐܫܘܪܝ ܢܐ ܠܥܝܪܩ ܝܢ ܢܐ ܠجهة ܟܕܝ ܕܣܬ ܚܘܒܐ ܒܝܢܝܬܢ ܠܝܫ ܝܐ ܒܟܬ ܒܝܓܢ ܒܪܝܙ ܡܠܐ ܡܨܛܦܐ ܓܘܬܝ ܒܠܟܐ ܕܐܘܐ ܫܝܬ ܒܘܡܐ ܒܓܬܢ. ܕܝܬ ܢܬܐ ܘܒܪܐܝܐ ܓܪܓܝܣ ܐܢ ܘܟܝ، ܕܝܬ ܢܐ ܓܪܓܝܣ ܦܬܚ ܐܠܗ ܘܘܟ ܒܪܝܙ ܡܠܐ ܡܨܛܦܐ ܟܒܘܢ مطالب ܕܐܫܘܪܝ ܘܟܒܘ قضية ܐܫܘܪܝ ܒܗܙܪܐ ܗܘܐ. ܒܗܙܪܐ؟ بلى. ܗܡܝܢ. ܓܪܓܝܣ ܦܬܚ ܐܠܗ ܘܘܟ ܡܠܐ ܡܨܛܦܐ ܒܪܙܢ. بلى. ܣܦܣ. ܒܣ، ܐܚܬܝ ܡܢ بحثܝ، ܡܢ ܙܡܢܐ ܟܘܪܕܝ ܟܝ ܡܢ ܓܘܬ ܟܘ ܒܙܢܐ. ܢܐ، ܩܨܕܐ ܡܢ ܦܝ ܐܘ ܢܒܘ. ܩܨܕܐ ܡܢ ܦܝ ܢܒܝܣܝܢ ܒܘܢ. ܝܥܢܝ ܢܒܝܣܝܢ ܕܟܘܪܕܝ ܗܒܢ، ܕܘܟܘ ܐܡ ܒܚܝܢܝܢ. ܩܨܕܐ ܡܢ ܦܝ ܐܘܐ، ܝܥܢܝ ܢܟܘ ܒܙܢܐ، ܒܙܢܐ ܗܡܝ ܟܘܪܕܝ ܙܢܢ. ܒܣ مثلا ܐܘ مجلة، ܗܝܢ ܒܠܘܦ ܟܢ، ܒܘܪ ܒܟܡ ܫܢܝ، ܝܥܢܝ ܬܫܬܟܝ ܒܘܫܐ، ܗܝܕܝ، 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 ܡܪ ܫܝ ܕܚܝܢܝܬܢ. ܗܟܐ ܒܙܡܢܐ ܟܘܪܕܝ ܗܒܝܬܢ، ܘܐܚܬܝ طلبة ܓܘ جامعة ܟܢ مصدر ܕܓܪܢ، ܟܐ ܟܘܪܕܝ ܗܒܝܬ ܘܣܪ جانب ܟܐ ܐܫܘܪܝ ܓܘ ܐܣ ܟܣܐ ܟܐ ܒܣܠܡܢܡ. ܡܣ ܓܪܓܝܣ ܢܒܝܣܝ. ܗܓܪ بلغة سرياني ܒܝܬ ܐܣ ܢܫܝܡ ܪܣܬܝ. ܝܥܢܝ ܐܣ ܗܟܐ ܟܘܪܕܝ ܗܒܘ ܒعربي ܗܒܝܬܢ، ܐܙܝ ܦܬܪ ܫܝܡ ܐܘܐ ܟܐ ܟܐ معلومات ܗܢܐ، ܟܐ ܬܫܬܢ ܐܙܝ. ܩܨܕܐ ܡܢ ܦܝ ܐܘܐ ܒܘ. لكن ܗܡ ܩܨܕܐ ܡܢ ܦܝ ܐܘܐ ܟܬܒ ܟܘܪܕܝ. بالعكس، ܬܒܝܬ ܗܝܢ ܫܢܙܝ بلغة ܚܘܒܢ. ܟܣܝ ܫܢܙܝ بلغة ܚܘܢܒܬ، ܐܡܐ أصلا ܢܘܟܐ ܒܝܕ. ܩܨܕܐ ܡܢ ܦܝ ܢܒܝܣܝܢ ܕܟܘܪܕܝ ܢܐ. ܢܒܝܣܝܢ ܕܟܘܪܕܝ ܒܠܐ ܒܘܫ ܒܦܪܗܬܪ ܒܢ. ܕܘܟܘ ܦܬܪ ܐܡ ܒܫܝܡ ܒܚܝܢܝܢ. ܩܨܕܐ ܡܢ ܦܝ ܐܘܐ ܒܘ ܒܣ، ܒܘ. ܝܕܝܫܝ، ܐܡܢ ܓܪܓܝܣ، ܘܐܚܬܝ ܟܘܬ حزب الشعب ܕܐ، حزب الشعب ܘܟܝ، ܢܬ ܓܘܬ ܐܡ شيوعيين، ܒܣ ܓܘܬ ܐܝܟܫ مطالب ܕܘܢ ܟܘ ܕܝ قضية ܐܫܘܪܝ ܒܠܢ ܟܝܢܘ. ܒܣ ܗܢܕܝ ܗܢܬ، ܓܪܓܝܣ بحث ܚܘܬ ܟܕ، ܒܝܫܬܢ ܗܡܐ ܗܢܕܝ ܡܐ ܒܝܣܬܝܐ اضطهاد ܡܐ ܬܝܬܐ ܟܪܢ. ܗܢܕܝ ܐܡ مجال ܢܒܘܝܐ ܐܣ ܟܝܒܐ ܒܟܡ، ܝܥܢܝ. ܘܠܐ ܗܬ حتى ܘܐܚܬܝ ܒܘܝܐ party، ܝܥܢܝ ܒܘ ܙܢܝܢܘܬܐ، ܓܠܟ صالح يوسفي ܓܠܟ ܥܒܕܝ ܠܗ ܟܪ، ܝܥܢܝ ܟܘܕܐ مستمر ܗܘܠܝ ܘܒܘ ܐܒܕ ܓܘܬ ܡܒܪܝ ܒحزباتܝܢܝ ܢܐ ܟܗܡܝ حاشية ܕܪܝ ܘܓܘܬ ܗܡܝ ܕܪܘܬ ܟܢ ܟܣ ܒܘ قضية ܟܘܪܕܝ، قضية ܐܫܘܪܝ ܢܐ ܓܕ. ܗܡܝ حبر على الورق ܢܐ. ܒܣ ܟܘܢܟܝ ܓܘܬ ܡܠܐ ܡܨܛܦܐ ܝܬܝܪܐ، ܘܐܘ ܗܟܪ ܬܫܬܟܝ ܒܓܬܢ، ܐܘ ܕܝ، ܒܟܟܝ ܡܦܝܡܐ ܘܒܟܟܝ اهتمام ܕܬܡܐ، فعلا ܘܟ شخصي اهتمام ܕܘܦܝ. وحتى ܐܚܦܬܢܐ ܕܘܓܝ، ܝܥܢܝ، ܘܐܚܬܝ ܟܐ ܕܦ ܡܠܐ ܡܨܛܦܐ، تمام ܟܘܪܕܝ، ܓܪܓܝܣ ܦܬܚ ܐܠܗ ܟܘܪܕܝ ܢܐ ܐܚܦܬܝ. أصلا ܡܠܐ ܡܨܛܦܐ ܓܘܬ ܘܟܝ ܚܘܒܐ ܗܘܐ. ܝܥܢܝ بعربي ܬܘܚܦ، بالعكس سرياني ܬܘܚܦ، سرياني ܢܬ ܙܢܝ ܕܣܦܝܟ، ܝܥܢܝ ܦܫܬܝܢ ܓܝ ܚܘܦܝܠ ܟܝ ܒܘ ܙܢܝܢ، ܝܥܢܝ ܡܠܒܛܘܝ ܓܠܟ مضطهد ܒܘ ܢܬܘܝܪܝܢ. ܒܣ ܗܪܕܡ ܡܠܐ ܡܨܛܦܐ ܓܘܬ ܕܒܝܬܘ ܘܟܝ ܚܘܒܐ ܗܘܐ، ܘܟܝ ܡܢܐ ܗܘܐ. ܬܘܬܘ ܒܫܝ، وحتى ܓܘܬ ܐܦ ܘܦܕܝܬܝܢ، ܘܦܕܝ ܫܕܪܒܐ ܘܠܬܝܬܝܢ. ܐܝܬ أغلبية ܐܘܪܘܦܝ ܬܛܢ، ܡܢܝ مسيحي ܒܘܢ، أغلبية ܫܘܢ. ܓܘܬ ܟܐ ܟܐ ܗܝܐ ܘܝ ܒܝܫܐ. ܝܥܢܝ ܬܘ ܒܝܫܐ ܡܐ ܟܘܬ ܐܡ ܟܒܟܝܢ. ܬܘ ܒܝܫܐ ܡܐ ܒܘ مسألة ܐܫܘܪܝ ܐܡ ܟܒܟܝܢ. ܐܝܟܫ ܘܢ نقطة ܘܐܚܬܝ ܓܪܓܝܣ ܦܬܚ ܐܠܗ ܝ زندان ܟܪܝ، طبعا ܓܠܐ زندان ܟܪܝ ܒܘܢ. ܕܟܘܪܕܐ ܢܙܝܟܐ 1000، 2000، ܬܘܝ فترة ܕܐ زندان ܟܪܝ. ܟܘܢܟܝ، ܗܢܕܟ، مسيحي ܟܘܢ ܕܦ، ܐܝܟܫ ܘܢ سبيحة ܚܫܟܘܝ، ܘܕܓܠ ܗܢܕܟ ܟܣܝ ܕܘ ܟܘܢ ܕܦ ܡܠܐ ܡܨܛܦܐ، ܓܪܓܝܣ ܦܬܚ ܐܠܗ ܫܒܝܢܐ ܟܢ السجن ܒܪܕܢ. ܓܘܬ ܐܙܝ ܚܪܫ ܒܝܟܡ، ܐܦ ܐܫܘܪܝܐ ܕܓܠ ܡܐ، ܐܦ مسيحية ܕܓܠ ܟܘܕܫ ܒܝܟܡ. ܒܪ ܗܢܕܝ ܐܝܟܫ ܕܘ نقطة ܓܘܬ ܡܕܘ شخص ܒܝܢ سجن ܒܝܢܐ ܒܪܕܢ. ܐܝܟܫ ܘܢ عقيدة ܒܘ، ܓܠܟ، اهتمام ܕܐ قضية ܟܘܪܕܝ ܒܢܘܒܝܢ، ܥܒܘܕ ܕܫܟܘܣܐ. ܝܕܘܝ ܓܘܬ ܓܪܓܝܣ ܦܬܚ ܐܠܗ. ابد بحثê 2000، 3000، ev ê zîndana de Kurdî neke. Got min ev herdû divên. Vêt ev bihêne berdan, çunkî ev muztehedin bi xwe di nav xwe de. Û şinîka em jî pişta xwe bideyne. Ji ber hindê ez wisa hizir dikim, Mela Mistefayê mijîl bû bi qediya xwe ve pitir, heqîqet. Bes çunkî ew jî digel bûn, ihtimam dayê wek giringî. Bes ku tu bêjî, bêjîtin musteqbelen dê dewletekî çêkin bi Aşûriya, ama tiştekî wisa nebûye. Ev tiştekî nebûye. Ez nizanim ku tu pitir têgihiştî an ne. Belê, belê. Ê rast e. Min bi xwe rastî bes min gelek, gelek vekolîna ser sehafê kiriye Cercîs Fethullah. Wek jiyanawê jî min behs jê kiriye û gelek jî. Bes qediyet yêt hizrî yêt Cercîs Fethullah rastî min ev têkve nedane. Bes ya ez zanim Mela Mistefa digot, yanî daimen, çunkî mabeyna Cercîs Fethullah, bo zanîn, yanî bes dîwarek hebû mabeyna Cercîs Fethullah û Mela Mistefayê. Devxwe, çunkî elaqata Cercîs Fethullah gel serkirdayetiya siyasiya nexweş bû. Bes digel şexsî xwe. Çi lê kir bû? Îna bû devxwe. Bes dîwarek mabeyna wî de bû. Digel êk de bû. Yanî gelek şetranc dikir, gelek qediye, heta daxiftin, xwe wextê wefdê Iraqê tatin. Yanî daimen de bêjne Cercîs. Yanî meseleyê hiqûqî tatin bêjne Cercîs. Giringî dayê. Bes Cercîs bi xwe ez bêjme te, hind giringî îhtîmal e di wê fetrê de bi mêjûya Aşûriyan nedaye. Piştî li 1988 yê de savêtiye rastî. Yanî pitir giringiya dayê û ev kitêbê telîf kirî xasse Aşûriya ev pênceke, xid piştî 88ê ye. Yanî pitir giringî bêjî bi dîmokratiyetiya day wek am û ser qediya Kurdî jî ya şol kirî rastî. ܒܣܝܡܐ ܪܒܐ. ܒܣܝܡܐ ܩܐ ܩܢܛܪܘܢ ܡܪܕܘܬܢܝܐ ܠܡܘܪܝܙ ܠܗ ܐܗܐ ܠܘܡܕܐ، ܘܗܠܒܬ ܐܘܐ ܝܗܘܐ ܢܝܫܐ ܕܩܢܛܪܘܢ ܡܢ ܓܠܕܐ، ܐܝܢܐ ܠܚܕܟܡܐ ܥܠܬ̈ܐ ܠܐ ܡܨܐ ܠܢ ܩܕ ܡܝܬܚ ܗܘܐ ܠܐܝܬܘܬܐ ܕܥܒܪ. ܗܠܒܬ ܪܕܐ ܒܣܝܡܐ ܩܐ ܟܠܝܗܝ ܫܘܬܦܢ̈ܐ ܕܡܘܩܪܒ ܠܗ ܐܢ ܡܠܘܐܐ ܓܘ ܕܐܢܝ ܬܪܝ ܝܘܡܢ̈ܐ. سؤالي ܝܠܗ ܩܐ أستاذ وليد. ܓܠ ܟܣ̈ܐ ܕܗܝܢ ܟܐܫܘܪܝ ܓܠ ܫܘܪܫܐ ܕܟܘܪܕܝ ܟܐܪ ܟܪܝܢܐ، ܘܐܝܟ ܫܘܐ ܓܪܓܝܣ ܦܬܚ ܐܠܗ، ܝܥܢܝ ܐܝܟ ܢܝܣܬܪܝܢ ܟܣ ܒܘܢ ممكن ܓܠ ܗܘܪܡܙ ܡܠܟ ܟܘܬ ܘܐܝܟ ܕܝܕܥ ܗܪ ܘܨܐ. ܒܪܢܒܪܝ ܗܘܝܬ ܐܫܬܝ، ܕܐ ܓܠ دكتور ܓܪܓܝܣ ܓܘܬ، ܐܝܟ ܒܝܫܢ ܚܪܒܝܐ ܦܝܘܢܕܝܐ ܕܓܪܓܝܣ ܦܬܚ ܐܠܗ ܓܠ ܫܘܪܫܐ ܟܘܪܕܝ. ܐܓܪ ܐܝܬ ܗܘܝ ܟܘ ܒܘܢ، ܐܝܐ، ܝܥܢܝ، ܕܝܪ ܒܘ ܟܘ ܫܘܪܫܐ ܟܘܪܕܝ ܗܢ ܦܝܬܐ ܩܙܝܐ ܐܫܘܪܝ ܢܕܝܐ ܘܟܝ ܟܘܪܕܝ ܟܘ ܗܪܕܘ ܐܘ ܢܬܘܐ ܠܥܝܪܩ ܦܝܫܬܝ ܕܡܙܪܢܕܢܐ ܕܘܠܬܐ ܥܝܪܩ ܒܘܢܐ، ܕܘ ܢܬܘܐ مضطهد ܝܥܢܝ، ܘܡܦܬ ܗܪܕܘ ܟܬܬܢܐ ܚܪܢ، نظام ܢܒܝܣܝܢܐ ܬܘܝ ܕܐ ܐܦ ܬܫܬܗܬܐ ܕܝܪ ܟܪܢ، ܐܢ مجرد ملاحظة ܝܐ. سپاس. ܘܟ ܢܒܝܣܝܢ، ܣܝܕܐ، ܢܒܝܣܝܢ ܟܠ علاقات ما بين ܩܙܬܐ ܕܓܪܓܝܣ ܦܬܚ ܐܠܗ ܓܠ ܫܘܪܫܐ ܡܢ؟ ܝܬܚܪܒ. ܣܒܒ ܓܪܓܝܣ ܦܬܚ ܐܠܗ ܡܓܘܬܬܐ ܟܣܟܝ ܕܝܡܘܩܪܛ ܚܘܙ ܒܘ، ܕܘܝ فترة ܕܐ، ܕܪܣܬܝ ܘܝܬ سركردايتيا سياسيا ܟܘܪܕܝ، ܒܝܫܢ ܛܡܐ، شيوعيتي ܗܒܘ. ܓܪܓܝܣ ܟܘ ܓܪܐ ܚܫ شيوعيتي ܢܟܪܝܐ. ولو ܐܘܝ اتهامي ܒܘ ܟܝܬ ܟܢ. ܡܪܘܟܝ ܕܝܡܘܩܪܛ ܚܘܙ ܒܘ، ܕܝܡܘܩܪܛ ܚܘܙܝ ܕܓܠ ܟܘܡܘܢܝܣܬܝ ܢܕܓܪܬ. ܒܝܫ علاقات ܬܘܝ ܗܪܕܡ ܕܓܠ سركردايتيا ܕܚܘܫ ܢܒܘܢ. ܒܣ ܓܠ شخصي ܕܚܘܫ ܒܘܢ. ܝܥܢܝ حتى ܘܝ فترة، ܐܘ فترة تقريبا علاقات ܢܡܝ، ܟܘ السويد ܢܡܝ ܠܘܝܠܝ، علاقات ܗܒܘ. حتى ܕܓܠ شخصي مسعود بارزاني، تلفوني ܒܘܟܝ، ܡܒܚܘ، ܐܘ ܕܝ ܬܝ، ܝܥܢܝ رسالة ܢܒܝܣܝ ܒܘܝ، ܘܓܪܓܝܣ ܢܒܝܣܝ، ܓܪܓܝܣ ܒܘܝ ܢܒܝܣܝ، ܡܢ الماستر ܚܘܝܢܐ ܚܘܪܝ، علاقات ܗܒܘܢ، حتى عبد العزيز طيب، محافظ ܕܘܟܝ، ܓܠ ܓܘ ܟܕܦ، ܡܐܝܐ طيب، ܗܡܠ ܕܦ ܒܘ. علاقات ܘܟ شخصي ܗܒܘ، ܒܣ ܟܘܢܟܝ ما بين ܝܬ شخصي ܕܓܠ سركردايتيا ܚܘܫ ܢܒܘ. ܐܘ ܕمسيطر ܒܘܢ، ܕܓܠ ܬܢܝ شخصي ܡܠܐ مصطفى ܘܦܫܬܝܢܓܝ شخصي مسعود بارزاني ܘܕܓܠ إدريس بارزاني علاقات ܬܘܝ ܕܚܘܫ ܒܘܢ، ܘܟ شخصي. Ne ji ber çi meselê netewayî, an çunkî giringî bi Aşûriyan neda, ne, min çi nedîtiye rastî, yanî wek nivîsîn. Bes wî ha, wî neqda şoreşa kirî gelek jî. Yanî kitabê tu minê tey behs diketin û tefasîl jî behs diketin. ܐܚܢܢ پرسیارم بۆ مامۆستا وەلید. ܟܪܝܘܬܐ. ܒܘܩܪܐ ܗܘܝ ܟܪܝ ܘܐܘܦ ܥܢܝܐ ܗܘܝ ܟܪܝ. بەس بۆ زانین مامۆستا، سریانی نوکە هەیە مەدرەسە قوتابیە؟ سریانی نوکە تخینن ئەو مەدرەسە نیو دەولەتی مەطلە ڕەبەن، ما قوتابیە تهین کوردن، تخینن سریانی پترش مەژی. ما مامۆستای جم کوردا بێ. تا گوت ئەس نزانم ئەف تشتە لازمە عەرەبی ئەم کوردی بێتە نویسان. و تشتەکێ دی سەیدا، مە بساڵێ تنۆطیا، مەجەلەت مەتین یا حزب دیموکراتی مە طبعت کرد، بێر مە تەنضیت کرد. هنگێ نەبوو کمپیوتەر مە هەبوو، 92. سوپاس. سوپاس بۆ کاک وەلیدی دکەم. سەیدۆ بەس ئیضافە کی سەر وی تشتی منێ هەی. بەلێ. ساڵێ 91، 92 ئەس قوتابی بوون پەیمانگاه هونەری جوان. هنگی وێ جەمە راپۆرت چێت کردن سەر یان شانۆ، سەر ژیانا کەسایەتێکی بەرچاو. وێ هنگی مدەرسێک مە هەبوو گوت تو سەر کاک جەرجیس چێکە، جەرجیسی بکە. ئەو ژی یێوەیە مەدوێت سەر ژیانای باخویای دوێت. هنگی ئەس، مەسادر کێم بوون، ئەنتەرنێت نەبوون. ئەم کەتینەت مەکتەبێت ئەوێت مە هەبوون دووکێ، مەرکەز ثەقافی لاشووری هەبوو، ئەوێ دی مەنە دیت. ئەم چوونە ئەوێ دی عامە، مەکتەبە العامە لوێرێ. المهم، کتێبەکی دەست خوە ئینا لوێرێ. ئەو ژی چەند مجلە بوو، عەفو، چەند مەقالەتا پێکتات. لوێرێ مە خواند کاتبەکی عەرەبی نویسبوو سەر وی تشتی. گوت، جەرجیس هنگی مافخواز بوو، قەلەم حوڕ بوو، یەعنی سەر مافێ ئەقەلیاتا و ئێ کوردا و مەسیحیاتا هەمی ئەوێ دیە تخواست. لوێرێ وەختێ ماڵا بارزان زانی کو ئەوە دیفاعش حەقێ ئەقەلیاتا دکەت، ڕەسەن ماڵا بارزان کێشا دەفخو. چوت ڕێزا پارتێدا، نەکەو حزب ئەو. کێشا کە قەلەمەکی جانە هەی نویسەنەکێ جان نویسید. وەختێ چوت ماڵا بارزانیدا، لوێرێ کە مەلا مستەفا گەلەک حەژێ کرد کو قەلەمەکی پاقش هەبوو ئەچ کو مگوتەتە. یەدی ئەوێ دەور و بەرێت وی ضەخت لێ کرد، گوت بەسێ مەسئەلە ئاشووری ئەبەد بەتاتەن نەنویسی. لوێرێ ڕاوەستیا، یەعنی وەکی هاتە گرێدان وی مەوضوعیدا. ڕابو چی کرد؟ ڕابو دەرکەش دەفوان. نزاوە جە نازح بوو بیرا مناتێ بالضبط چوو بەغدا، چوو بوو لبنان، ئوردن، نزا لوێرێ. ڕێکا ماڵا بارزان وەکی دەعوەکی سەرهاتە چێکردن، بهێتە گرتن. بهێتە گرتن، ئەلەساس ئەوە وەکی شێ بێژینگی گوتە عاسات ڕەوی شوێرە هاتە وێرە مافێ خاص بەحسێ کوردات کرد و ئەیدی. بەخەڵتە بەس خە دەقیقە. لوێرێ هاتە گرتن، شوی، وی ڕێکێ دەرکەت بووش ماڵا بارزان، هەچکو منێ خواندی. سەیدۆ جان زا چەند ڕاستی بوو وی مەقالە هەی یان چەند نە؟ سوپاس بوو. عەزیزی سەیدۆ. بڕاستی ئەڤە مشتنی، من گەلەک تێکڤەدان. یەعنی من کتێبێ دوی هەمیت تێکڤەدای. و گەل تەرجمە. و من مجلە تقریباً چنە هێلانە. و جەریدە، جەریدەی تەئاخی وی یەدی غەیری وان. و من لقاء ژیت کری. یەعنی لقاء مت گەل ئەڤ جەماعەتی سوێدی کری، گەل بریتانیا کری، گەل کوردستانی کری، گەل عراقی کری، گەل من گەلەک لقاء ژیت کری. بەس ئەڤە کو ئەڤ تشتی تو بێشی من نەدیتیە ڕاست. و ئەس حەز کەم ئەس مەصدەر ببینم. ئەس مەصدەر ببینم، ئەژی بخو فایدە ژی بینم تشتەکی بنویسم. ئەس من نەدیتیە سەیدۆ ئەڤە. ܒܚܫܒܢ ܒܚܬܡܚ ܠܗ ܒܚܕܐ ܡܢܗܪܬܐ، ܒܥܝܬ ܡܕܟܪܬ ܪܒܝ دكتور ܥܘܕܝܫܘ ܡܠܟܐ. ܒܣܝܡܐ ܪܒܐ، ܦܚܠܬܐ ܠܐ ܫܩܠܢ ܕܐܢܐ ܐܚܪܢܐ. سيدة وليد، أنا استفاديت جداً من طرحك وموضوعك لشخصية تقريباً شبه مجهولة، بس هي كبيرة جداً في تاريخ العراق المعاصر. ܡܝܩܪܐ ܝܘܣܦ، ܐܝܐ ܡܓܠܬܐ ܡܚܙܝ ܠܗ ܚܕܐ ܓܗܐ ܐܚܪܬܐ ܕܐܢܫ̈ܐ ܩܕ ܩܡ ܢܙܠܐ. ܐܝܐ ܝܠܗ ܒܚܫܒܢ ܘܠܐ ܟܬܝܒܐ ܝܠܗ، ܝܠܗ ܟܘܢܫܐ ܕܡܠܘܐܐ ܣܦܪܝܐ ܘܠܫܢܝܐ. ܠܐ ܝܠܗ ܟܠܗ ܡܓܠܬܐ. ܠܐ ܝܠܗ ܟܠܗ ܡܢܝܢܐ ܕܡܓܠܬܐ ܡܘܬܝܐ ܠܗ. ܒܣ ܡܓܘܒܝܐ ܝܠܗ ܡܠܘܐܐ ܣܦܪܝܐ ܘܠܫܢܝܐ ܘܫܥܪ̈ܐ ܓܘ ܕܐܝܐ ܡܓܠܬܐ. ܛܘܒܐ ܟܫܝܪ̈ܐ ܘܟܫܝܪ̈ܝܬܐ ܕܣܦܪܘܬܐ ܕܝܢ ܐܬܘܪܝܬܐ، ܟܠ ܚܕ ܡܢܗ ܥܒܕ ܗܘܐ ܚܕ ܫܘܠܐ ܐܝܟ ܕܐܘܐ. ܣܒܒ ܐܝܐ ܡܓܠܬܐ ܐܝܬ ܪܒܐ ܛܒ̈ܐ ܓܘܗ ܕܝܗ، ܦܪܣ ܗܘܐ ܠܗ ܐܢ ܬܪܝ ܐܚܘܢܘ̈ܬܐ، ܚܘܢܝܢ ܘمطبعة ܕܚܘܢܝܢ، ܦܪܣܝ ܗܘܐ ܠܗ ܐܕܐ ܘܓܢ. ܐܝܐ ܕܐ ܬܪܬܝ، ܝܗܒ ܠܘܟ ܚܕ ܢܘܗܪܐ ܒܣܝܡܐ، ܝܥܢܝ ܫܩܝܠܝ ܠܘܟ ܟܠܗ ܦܣܘܥܝܬܐ، ܘܡܚܘܦܛܝ ܠܘܟ ܐܢܫ̈ܐ ܠܩܪܝܢܐ، ܡܘܬܒ ܠܘܟ ܐܝܕܘܟ ܠܚܕܟܡܐ ܢܘܩܙ̈ܐ ܐܢܢܩܝ̈ܐ. ܐܢܐ ܪܒܐ ܦܨܚܢ ܒܦܪܨܘܦܝܘܬܘܟ ܕܠܐ ܡܫܦܪܬܐ، ܕܡܚܐ ܠܘܟ ܓܢܘܟ ܠܗܕܟܐ ܫܘܠܐ، ܟܕ ܐܢܐ ܒܚܙܝܐ ܝܘܢ ܓܘ ܕܗܘ ܐܚܘܢܘ̈ܬܘܟ ܪܒܐ، ܒܠܟܐ ܕܡܨܝܢ̈ܐ ܝܠܗ ܐܚܘܢܘ̈ܬܘܟ، ܒܠܟܐ ܕܒܘܫ ܡܨܝܢ̈ܐ ܡܢܘܟ، ܘܠܐ ܕܡܝܟܐ ܘܠܐ ܒܪܩܐ ܩܡ ܕܐܘܐ ܫܘܠܐ. ܘܚܝܬ. ܒܣܝܡܐ ܪܒܝ، ܒܣܝܡܐ ܪܒܐ ܬܘܕܝ. ܒܣܝܡܐ ܪܒܐ ܠܡܫܡܥܬܘܟܘܢ. ܗܕܟܐ ܒܚܬܡܐ ܝܘܚ ܠܐܗܐ ܝܬܒܬܢ، ܝܠܗ ܗܝ ܐܚܪܝܬܐ ܓܘ ܕܐܗܐ ܠܘܡܕܐ. ܒܣܝܡܐ ܪܒܐ ܠܡܫܡܥܬܘܟܘܢ. ܐܪܚܢ ܡܝܩܪܐ، ܡܢ ܩܕܡ ܕܡܫܪܚ ܡܩܪܒܬܐ ܕܕܫܢ̈ܐ ܕܐܝܩܪܐ، ܒܬ ܗܘܐ ܠܗ ܡܝܩܪܐ ܡܫܬܐܠܢܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܡܝܩܪܐ ܘܝܠܝܡ، ܚܕܐ ܗܡܙܡܬܐ ܘܩܘܒܠܛܝܒܘܬܐ ܩܐ ܐܪ̈ܚܐ ܘܩܐ ܫܘܬܦܢ̈ܐ ܓܘ ܕܐܘܗܐ ܠܘܡܕܐ. ܦܩܕ ܪܒܝ. ܪܒܝܢ̈ܐ ܘܪܒܝܬ̈ܐ، ܒܬܪ ܕܐܢܐ ܬܪܝ ܝܘܡܢ̈ܐ ܡܘܟܫܚ ܠܢ ܐܠܝܟܘܢ ܪܒܐ ܘܫܩܠ ܠܢ ܪܒܐ ܡܢ ܥܕܢܝܟܘܢ ܘܪܒܐ ܫܪܫܝܐ ܠܝܟܘܢ. ܐܢܐ جلسة ܕܝܢ ܝܗܘܐ ܪܒܐ ܝܪܝܟܐ. ܦܐ ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢ ܟܠܝܟܘܢ، ܡܢ ܪܒܝ ܩܫܐ، ܡܢ ܠܘܝܐ ܕܙܘܥܐ، ܠܠܗ ܕܒܬ ܡܫܬܐܠܢ̈ܐ ܕܓܒܚ ܠܝܢܐ، ܫܬܐܣܢ ܐܘܡܬܢܝ̈ܐ، ܡܢ ܪܒܝܢ̈ܐ ܕܒܝܬ ܨܘܒܐ، ܐܣܟܘܠܝ̈ܐ، ܝܠܘܦ̈ܐ، موظفين، ܐܪܚܢ ܡܝܩܪܐ ܕܝܠܗ ܐܬܝܐ ܡܢ ܐܬܪ̈ܘܬܐ ܕܪܚܩܐ، ܡܢ ܡܕܝܢܬܐ ܚܠܝܬܐ ܕܐܪܒܝܠ، ܟܠܝܟܘܢ ܫܘܬܦܢ̈ܐ ܥܡܢ، ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢ ܟܠܝܟܘܢ، ܕܡܫܘܬܦ ܠܝܟܘܢ ܥܡܢ ܓܘ ܕܐܗܐ ܠܘܡܕܐ ܕܦܝܫܐ ܝܠܗ ܩܛܝܪܐ ܠܓܗܐ ܩܕܡܝܬܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܦܘܪܣܐ ܕ175 ܫܢ̈ܐ ܠܥܐܕܐ ܕܓܠܝܘܢܘܬܐ ܐܬܘܪܝܬܐ. ܒܬ ܡܓܕ ܛܥܢܢ ܡܢܬܝ ܡܢ ܟܠܝܟܘܢ. ܘܦܪܝܫܐܝܬ ܐܢܐ ܪܒܝܢ̈ܐ، ܐܢܝ ܕܡܩܘܕܡ ܠܗ ܐܢܐ ܒܘܨܝ̈ܐ، ܐܢܐ بحوثات، ܐܢܐ ܐܡܘܪ̈ܝܐ ܪܒܐ ܛܝܡܢ̈ܐ، ܩܐ ܡܬܚܐ ܕܐܢܐ ܬܪܝ ܝܘܡܢ̈ܐ. ܦܐ ܚܙܝܢܢ ܡܢ ܐܢܢܩܝܬܐ ܝܠܗ ܩܕ ܡܩܪܒܚ ܒܫܡܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܚܕ ܩܘܒܠܛܝܒܘܬܐ، ܦܪܝܫܐܝܬ ܩܐ ܫܡܢ̈ܐ ܕܐܢܐ ܡܝܩܪ̈ܐ ܕܡܫܘܬܦ ܠܗ ܥܡܢ. ܪܒܝ ܝܥܩܘܒ ܓܝܘܪܓܝܣ، ܪܒܝ ܦܪܝܕ ܝܥܩܘ، ܕܟܬܘܪ ܥܒܕܝܫܘܥ ܡܠܟܘ، ܕܟܬܘܪܐ ܡܪܠܝܢ ܐܒܝܫܐ، ܐܝ ܕܡܫܘܬܦ ܠܗ ܡܢܢ ܓܘ ܒܓܕܕ ܒܐܘܪܚܐ ܕ online، ܪܒܝܬܐ ܚܢܢ ܐܒܝܫܐ، ܪܒܝ ܢܕܪ ܡܘܫܐ، ܕܟܬܘܪ ܢܝܟܘܠܣ ܓܝܠܘ، ܪܒܝ ܡܝܟܐܝܠ ܒܢܝܡܝܢ، ܪܒܝ ܪܘܢܝ ܦܛܪܘܣ، ܪܒܝ ܝܘܣܦ ܥܒܕܝܫܘܥ، ܡܡܘܣܬܐ ܒܪܝܙ ܘܠܝܕ ܚܣܢ. ܙܘܪ ܣܘܦܣ. ܘܡܢܕܪܫ، ܒܫܡܐ ܕܟܠܝܗܝ، ܐܚܢܝ ܐܝܟ ܒܢܘܢ̈ܐ ܕܢܘܗܕܪܐ، ܩܘܒܠܛܝܒܘܬܐ ܡܩܪܒܢ ܩܐ ܕܐܢܐ ܬܠܬܐ ܪܒܝܢ̈ܐ، ܐܢܝ ܕܐܬܝܐ ܝܢܐ ܡܢ ܒܕܪ ܕܐܬܪܐ. ܘܦܪܝܫܐܝܬ ܪܒܝ ܝܘܢܬܢ ܒܒܠܐ ܚܢܐ ܢܝܫܢ، ܕܝܠܗ ܐܬܝܐ ܡܢ ܐܬܪܐ ܒܪܝܟܐ ܕܐܝܪܢ، ܡܢ ܡܕܝܢܬܐ ܕܐܘܪܡܝ. ܗܘ ܪܒܐ، حقيقة ܪܒܐ ܫܪܫܝܐ ܝܠܗ، ܪܒܐ ܟܟܝܚܐ ܝܠܗ، ܚܕ ܝܘܡܐ كامل ܒܐܘܪܚܐ ܒܐܬܝܐ ܗܠ ܐܝܟܐ ܕܝܠܗ ܡܛܝܐ ܠܐܟܐ، ܘܚܪܬܐ ܐܬܝܐ ܠܐܟܐ ܡܣܟܢܐ ܡܪܝܐ ܝܠܗ. ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢ ܕܝܗ ܡܫܘܬܦܬܐ ܕܝܗ ܥܡܢ ܓܘ ܕܐܗܐ ܠܘܡܕܐ. ܡܢܕܪܫ ܩܘܒܠܛܝܒܘܬܐ ܩܐ ܪܒܝ ܥܒܘܕ ܙܝܬܘܢ، ܗܘ ܕܐܬܝܐ ܝܠܗ ܡܢ ܐܬܪܐ ܕܐܠܡܢܝܐ، ܐܦ ܗܘ ܕܡܫܘܬܦܐ ܝܠܗ ܥܡܢ ܓܘ ܕܐܗܐ ܠܘܡܕܐ. ܘܩܘܒܠܛܝܒܘܬܐ ܪܒܬܐ ܩܐ ܕܟܬܘܪ ܝܘܣܦ ܙܝܥܐ ܡܢ ܐܬܪܐ ܕܪܘܣܝܐ، ܐܦ ܗܘ ܫܩܝܠܐ ܝܠܗ ܡܢ ܥܕܢܐ ܘܫܒܝܩܐ ܝܠܗ ܫܘܠܢ̈ܐ ܘܦܘܠܚܢܐ ܕܝܗ ܘܐܬܝܐ ܝܠܗ ܡܫܘܬܦܐ ܥܡܢ ܓܘ ܕܐܗܐ ܠܘܡܕܐ. ܡܢܕܪܫ ܩܘܒܠܛܝܒܘܬܐ ܩܐ ܪܒܝ ܢܣܝܡ ܨܕܩ ܘܪܒܝܬܐ ܝܘܠܝܓܢ ܡܘܫܐ، ܐܢܝ ܕܝܗܘܘ ܡܫܘܬܦܢ̈ܐ ܥܡܢ ܓܘ ܡܪܝܙܬܐ ܕܚܕܟܡܐ ܡܢ ܕܐܢܐ ܐܡܘܪ̈ܝܐ، ܣܒܒ ܚܕܟܡܐ ܪܒܝܢ̈ܐ ܐܝܟ ܪܒܝ ܡܝܟܐܝܠ ܘܪܒܝܬܐ ܚܢܢ ܘܐܢܝ ܗܪ ܝܗܘܘ ܡܩܪܘܒܐ ܠܚܕܟܡܐ ܡܢ ܕܐܢܐ ܐܡܘܪ̈ܝܐ. ܘܚܕܐ ܓܗܐ ܐܚܪܬܐ ܒܥܝܢ ܡܩܪܒܢ ܩܘܒܠܛܝܒܘܬܐ ܩܐ ܐܬܝܪܝܬܐ، ܥܝܪܩܝܬܐ، ܣܘܪܝܝܬܐ، ܘܦܪܝܫܐܝܬ ܡܝܩܪܐ ܦܪܬ ܘܐܬܘܪ ܘܐܫܘܪ، ܐܢܝ ܕܟܡܐ ܫܢ̈ܐ ܝܥܒܕܝ ܠܗ تغطية ܟܠܗ نشاطات ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܦܒܫܡܐ ܕܣܝܥܬܐ ܡܕܒܪܢܝܬܐ ܕܩܢܛܪܘܢ ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܩܐ ܕܐܢܐ. ܘܡܢܕܪܫ ܩܘܒܠܛܝܒܘܬܐ ܪܒܬܐ ܩܐ ܢܘܗܕܪܐ live، ܐܝ ܕܓܗܐ ܩܕܡܝܬܐ ܡܫܘܬܦܐ ܝܠܗ ܥܡܢ، ܘܦܪܝܫܐܝܬ ܪܒܝ ܠܝܢܝ ܘܚܒܪ̈ܢܐ ܕܝܠܗ ܡܢ ܕܝܗ، ܐܝܬܠܢ ܣܒܪܐ ܩܕ ܐܡܝܢܐܝܬ ܗܘܝ ܡܢܕܝ ܒܬܪ ܡܫܘܬܦܢ̈ܐ ܡܢܢ ܘܥܒܕܝ ܠܗ تغطية نشاطات ܕܝܢܝ ܩܐ ܬܫܡܫܬܐ ܕܡܪܕܘܬܐ ܕܐܘܡܬܐ ܕܝܢ ܘܩܐ ܡܪܝܙܬܐ ܘܡܓܘܫܬܐ ܕܫܘܠܢ̈ܐ ܕܩܢܛܪܘܢ ܠܩܕܡܐ. ܡܢܕܪܫ ܩܘܒܠܛܝܒܘܬܐ ܩܐ ܪܒܝܬܐ ܡܪܝܡ ܘܚܒܪ̈ܢܐ ܕܥܡܐ ܕܝܗ، ܐܢܝ ܕܝܠܗܝ ܥܒܘܕܐ ܓܘ ܙܒܘ ميديا، ܐܝ ܕܐܡܝܢܐܝܬ ܐܦ ܐܝ ܡܓܪܘܒܐ ܝܠܗ ܩܕ ܥܒܕܐ تغطية ܘܦܪܣܐ ܠܗ ܐܢܐ ܐܡܘܪ̈ܝܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܬܪܝܣܐܝܬ. ܘܡܢܕܪܫ ܩܘܒܠ ܛܝܒܘܬܐ ܪܒܬܐ ܩܐ ܚܕܟܡܐ ܥܒܘܕ̈ܐ ܐܢܝ ܕܦܠܚ ܠܗ ܡܢܢ، ܕܪܒܐ ܡܫܘܪܫܝ ܠܗ ܩܕ ܕܐܢܐ ܩܘܪܒܐ ܕܚܕ ܝܪܚܐ، ܘܚܕܟܡܐ ܡܢܝܗܝ ܐܢܐ ܩܐ ܬܪܝ ܝܘܡܢ̈ܐ، ܬܠܬܐ ܝܘܡܢ̈ܐ، ܡܝܩܪܐ ܗܝܬܡ، ܘܡܝܩܪܐ ܐܫܘܪ ܝܘܐܝܠ، ܘܡܝܩܪܐ ܝܫܘܥ، ܘܡܝܩܪܬܐ ܠܝܢܐ. ܘܡܢܕܪܫ ܩܘܒܠ ܛܝܒܘܬܐ ܪܒܬܐ ܐܝܬܠܢ ܡܢ ܪܒܝ ܐܫܘܪ ܐܦܪܝܡ، ܗܘ ܕܐܡܝܢܐܝܬ ܬܪܥܐ ܕܩܢܛܪܘܢ، ܬܪܥܐ ܕܡܘ ܐܡܪܚ ܠܗ، ܒܝܬ ܡܫܬܘܬܐ ܕܝܗ، ܝܠܗ ܦܬܝܚܐ ܩܐ ܕܝܢ ܩܐ ܩܢܛܪܘܢ، ܟܠ ܡܢܕܝ ܕܝܘܚ ܣܢܝܩܐ ܠܐ ܝܠܗ ܡܘܟܠܝܐ، ܘܪܒܐ ܝܠܗ ܗܝܪܢܐ ܘܣܢܕܢܐ ܩܐ ܚܘܦܛܐ ܕܝܢ. ܡܢܕܪܫ ܩܘܒܠ ܛܝܒܘܬܐ ܩܐ ܡܘܬܒܐ ܐܘܡܬܢܝܐ ܕܐܝܠܝܢܘܝ، ܘܦܪܝܫܐܝܬ ܡܝܩܪܐ ܐܘܓܪ ܡܠܟ ܐܣܡܥܝܠ، ܐܢܝ ܕܩܡ ܣܢܕܝ ܠܢ ܒܚܕܟܡܐ، ܕܐܟܝ ܕܐܡܪܚ ܠܗ ܦܘܪܥܢܐ، ܡܨܝܬܐ ܙܘܙܢܝܬܐ، ܕܚܙܐ ܠܘܟ ܕܥܒܕ ܠܢ ܚܕ ܫܘܚܠܦܐ ܓܘ ܕܐܘ ܐܘܢܐ، ܡܫܘܚܠܦ ܠܢ ܓܘ ܕܟܬܬ ܕܝܗ، ܓܘ تبريد ܕܝܗ، ܒܚܝܠܐ ܕܡܪܝܐ ܒܩܝܛܐ ܒܬ ܗܘܐ أجواء ܕܝܗ ܪܒܐ ܒܬ ܗܘܝ ܒܣܝܡܐ، ܥܒܕ ܠܢ ܫܘܚܠܦܐ ܓܘ ܩܠܐ، صوت ܕܝܢ ܠܐ ܝܗܘܐ ܪܒܐ ܨܦܝܝ، ܓܘ سقف ثانوي، ܚܕܟܡܐ ܫܘܚܠܦ̈ܐ ܐܚܪ̈ܢܐ ܒܚܝܠܐ ܕܡܪܝܐ ܒܬ ܗܘܐ ܠܢ ܒܕܥܬܝܕ. ܗܘܝ ܒܣܝܡܐ ܪܒܐ ܪܒܐ، ܘܡܢܕܪܫ ܩܘܒܠ ܛܝܒܘܬܐ ܪܒܬܐ ܩܐ ܐܚܘܢܘ̈ܬܝ ܕܝܗܘܘ ܓܘ ܣܝܥܬܐ ܡܕܒܪܢܝܬܐ ܕܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ، ܐܢܝ ܕܗܡܫܐ ܓܘ ܕܐܘ ܡܬܚܐ ܪܒܐ ܟܚ ܠܗ، ܐܦ ܐܢܝ ܡܫܘܪܫܝ ܠܗ ܩܐ ܢܨܝܚܘܬܐ ܕܐܘ ܠܘܡܕܐ ܘܩܐ ܡܡܛܝܬܐ ܕܚܕ ܡܘܬܪܢܘܬܐ ܠܓܠܝܘܢܝܘܬܐ ܕܝܢ ܘܠܡܪܕܘܬܐ ܐܘܡܬܢܝܬܐ. ܘܡܢܕܪܫ ܩܘܒܠ ܛܝܒܘܬܐ ܪܒܬܐ ܩܐ ܪܒܝܬܐ ܠܘܙܢ، ܐܝ ܕܐܢܐ ܬܪܝ ܝܘܡܢ̈ܐ ܩܡ ܥܒܕܐ ܠܗ، ܡܩܪܒܐ ܠܗ ܐܘܐ ܚܘܪܙܐ، ܘܒܣܝܡܐ ܪܒܐ ܩܐ ܟܠܘܟܘܢ ܘܛܥܢܢ ܕܡܢܬܐ ܡܢ ܟܠܘܟܘܢ، ܪܒܐ ܒܫܝܢܐ ܐܬܐ ܠܘܟܘܢ. ܐܪܚܢ ܡܝܩܪ̈ܐ، ܗܕܝܐ ܒܬ ܗܘܚ ܥܡ ܡܩܪܒܬܐ ܕܕܫܢ̈ܐ ܕܐܝܩܪܐ، درع التكريم، ܩܐ ܕܐܢܝ ܣܦܪܙܒܢ̈ܐ، ܩܐ ܟܬܒ̈ܐ، ܩܐ ܟܠ ܐܢܝ ܕܫܘܬܦ ܠܗ ܥܡܢ ܡܬܚܐ ܕܐܢܐ ܬܪܝ ܝܘܡܢ̈ܐ. ܦܩܕ ܪܒܝ ܘܝܠܝܡ ܬܝܘܕܘܪ ܩܐ ܡܩܪܒܬܐ ܕܕܫܢ̈ܐ. ܦܩܕ ܡܝܩܪܐ ܕܟܬܘܪ ܥܘܕܝܫܘ ܡܠܟܘ. ܡܝܩܪܐ ܝܘܢܬܢ ܒܒܠܝܚܢ ܫܢ. ܡܝܩܪܐ ܝܥܩܘܒ ܓܝܘܪܓܝܣ. ܕܟܬܘܪܐ ܡܪܠܝܢ ܐܘܝܫܐ، ܠܐ ܝܠܗ ܗܕܝܪܬܐ، ܒܬ ܫܩܠܐ ܡܢ ܓܒܐ ܡܝܩܪܬܐ ܚܢܢ ܐܘܝܫܐ. ܒܣܝܡܐ ܪܒܐ ܪܒܝ. ܦܩܕ ܪܒܝ ܥܙܪܝܐ ܐܕܡ ܩܐ ܡܩܪܒܬܐ ܕܕܫܢ̈ܐ. ܡܝܩܪܐ ܥܒܘܕ ܙܝܬܘܢ. ܕܟܬܘܪ ܝܘܣܦ ܙܝܥܐ. ܠܐ ܗܕܝܪܐ. ܡܝܩܪܬܐ ܚܢܢ ܐܘܝܫܐ. ܡܝܩܪܐ ܢܕܪ ܡܘܫܐ ܡܘܪܕ. ܡܝܩܪܐ ܦܪܝܕ ܝܥܩܘܒ. ܦܩܕ ܕܟܬܘܪ ܝܘܣܦ ܙܝܥܐ. ܒܣܝܡܐ ܪܒܝ ܐܙܪܝ. ܦܩܕ ܪܒܝ ܩܫܐ ܦܝܠܝܦ ܝܥܩܘܒ ܕܐܘܕ ܩܐ ܡܩܪܒܬܐ ܕܕܫܢ̈ܐ. ܡܝܩܪܐ ܢܝܟܘܠܣ ܓܝܠܘ. ܡܝܩܪܐ ܪܘܢܝ ܦܛܪܘܣ. ܡܝܩܪܐ ܝܘܣܦ ܥܘܕܝܫܘ. ܡܝܩܪܐ ܘܠܝܕ ܚܣܢ. ܒܣܝܡܐ ܪܒܐ ܪܒܝ ܩܫܐ. ܦܩܕ ܡܝܩܪܐ ܦܪܝܕ ܝܥܩܘܒ ܩܐ ܡܩܪܒܬܐ ܕܕܫܢ̈ܐ. ܩܐ ܓܠܝܘܢܝ̈ܐ، ܡܝܩܪܐ ܥܙܪܝܐ ܐܕܡ. ܡܝܩܪܐ ܙܝܐ ܫܝܒܐ. ܡܝܩܪܐ ܗܘܪܡܙ ܡܘܫܐ. ܡܝܩܪܐ ܢܣܝܡ ܨܕܩ. ܒܣܝܡܐ ܪܒܐ ܪܒܝ ܦܪܝܕ. ܦܩܕ ܪܒܝ ܝܥܩܘܒ ܓܝܘܪܓܝܣ ܩܐ ܡܩܪܒܬܐ ܕܕܫܢ̈ܐ. ܡܝܩܪܐ ܦܘܪܬ ܝܘܚܢܐ. ܡܝܩܪܬܐ ܐܬܘܪ ܐܢܕܪܝܘܣ. ܡܝܩܪܐ ܐܫܘܪ ܐܕܡ. ܡܝܩܪܬܐ ܐܣܝܬ ܝܠܕܐ. ܒܣܝܡܐ ܪܒܐ ܪܒܝ. ܐܪܚܢ ܡܝܩܪ̈ܐ، ܗܕܟܐ ܒܡܛܝܐ ܝܘܚ ܠܚܘܬܡܐ ܕܐܗܐ ܠܘܡܕܐ، ܦܝܫܠܗ ܡܘܪܝܙܐ ܒܕܟܪܐ ܕܥܒܪܬܐ ܕ175 ܫܢ̈ܐ ܠܓܠܝܘܢܘܬܐ ܐܫܘܪܝܬܐ. ܐܝܬܠܢ ܩܘܒܠܛܝܒܘܬܐ ܘܪܒܐ ܛܢܢܐ ܕܡܢܬܐ ܝܘܚ ܡܢ ܟܠܘܟܘܢ ܠܗܕܪܬܘܟܘܢ ܠܬܪܝ ܝܘܡܢ̈ܐ ܒܬܪ ܚܕܕܐ ܩܐ ܡܪܝܙܬܐ ܘܩܐ ܢܨܝܚܘܬܐ ܕܐܗܐ ܠܘܡܕܐ. ܒܣܝܡ̈ܐ ܪܒܐ ܩܐ ܟܠܘܟܘܢ.